ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܝ ܬܚܪܙܬܝܕܢ ܕܐܕܝܘܡܐ، ܐܝ ܬܚܪܙܬܐ ܕܦܘܢܘܝܐ، ܕܓܡܢܣܝܢܐ ܕܒܝܢܐ ܦܘܢܘܝܐ ܥܠ ܠܚܝ̈ܐ ܕܟܬܝܘ ܗܘܬܘ ܐܝ ܬܚܪܙܬܝܕܢ ܠܘ ܕܘܟܪܢܐ ܕܬܪܝ ܚܣܝ̈ܐ ܡܢܘܚܝ ܢܦܫܐ، ܕܡܪܝ ܦܝܠܘܟܣܝܢܘܣ ܝܘܚܢܢ ܕܘܠܒܢܝ ܘܦܘܠܘܣ ܓܪܝܓܘܪܝܘܣ ܦܘܠܘܣ ܒܗܢܡ، ܕܗܘܝ ܐܘ ܥܕܒܝܐ ܘܡܢܝ 50 ܫܢ̈ܐ ܥܠܘ ܫܘܢܘܝܬ̈ܐ ܕܙܝܗܢ ܡܢ ܒܝܢܬܝܢܐ، ܘܗܢܘ ܐܘ ܝܘܒܠܐ ܕܗܒܢܘܝܐ ܟܕܟܡܝ ܕܘ ܕܘܟܪܢܬ̈ܐ ܕܡܝܣܡ. ܐܝ ܥܠܬܐ ܕܣܡܠܢ ܐܕܝܘܡܐ ܐܬܡܠ ܓܕ ܣܝܡܝ ܘܝܢܐ ܠܗ، ܒܣ ܒܥܝܢܐ ܕܡܡܛܝܢܐ ܙܡܘܪܐ ܡܕܝܕܢ ܡܢ ܕܘ ܕܝ ܫܪܒܬܐ ܚܕܬܐ، ܘܙܡܪܝ ܠܢ ܙܡܪܝܘܬ̈ܐ ܡܕܝܕܐ ܠܘܝܘ ܠܪܟܝ ܘܣܝܡܘ ܠܢ ܐܕܝܘܡܐ ܡܠܢ ܝܘܡܐ ܕܚܘܫܒܐ ܟܬܠܢ ܢܘܫܐ ܦܪ̈ܓܢܐ ܢܩܝܐ ܒܠܟܐ ܙܕ ܟܘܠܐ ܙܒܢܐ. ܥܡܝܢܐ ܒܘ ܣܬܘܕܝܘ ܟܝܬܘ ܐܒܘܢܐ ܚܘܪܘܝܐ ܓܒܪܝܐܝܠ ܒܪܩܫܘ، ܒܫܝܢܐ ܐܬܬ ܐܒܘܢܐ ܠܝ ܬܚܪܙܬܐ. ܥܘܕܝ ܓܠܒܐ، ܐܠܗܐ ܒܪܟ ܥܠܝܟܘ. ܘܟܝܬܘ ܥܡܝܢܐ ܣܬܐ ܐܘ ܡܠܦܢܐ ܣܪܕܢܦܠ ܐܣܥܕ، ܒܫܝܢܐ ܐܬܬ ܡܠܦܢܐ. ܒܫܝܢܐ. ܘܥܕܘ ܣܬܐ ܟܝܬܘ ܥܡܝܢܐ ܣܬܐ ܒܘ ܬܠܦܘܢ ܣܝܕܢܐ ܡܪܝ ܦܝܠܘܟܣܝܢܘܣ ܨܠܝܒܐ ܙܡܢ، ܕܟܬܝܘ ܐܘ ܡܝܛܪܘܦܘܠܝܛܐ ܕܡܪܕܐ ܘܕܐܘܡܝܕ. ܣܝܕܢܐ ܗܬܣܬܐ ܒܫܝܢܐ ܐܬܬ ܠܝ ܬܚܪܙܬܐ ܥܡܝܢܐ. ܒܫܝܢܐ ܒܫܠܡܐ ܒܪܚܡܫܘ، ܐܒܘܢ ܚܘܪܘܝܐ ܓܒܪܝܐܝܠ، ܡܠܦܢܐ ܣܪܕܢܦܠ ܐܣܥܕ. ܒܪܟ ܡܪܝ ܣܝܕܢܐ. ܒܪܚܡܫܘ، ܒܪܚܡܫܘ ܡܝܩܪ̈ܐ ܘܒܪܚܡܫܘ ܐܘܓܝܢ. ܬܘܕܝ ܣܝܕܢܐ، ܒܪܟ ܡܪܝ. ܒܬܪ ܡܕܟܬܬ ܥܡܝܢܐ ܚܝܘ ܟܘܕܥܢܘ ܐܬܡܠ ܘܐܕܝܘܡܐ ܘܝܘܡܐ ܕܥܪܘܒܬܐ، ܐܢܝ ܬܠܘܬܐ ܝܘܡܐ ܣܝܡ ܠܘܡܘܕܐ، ܣܝܡ ܟܘܢܦܪܢܣܬ ܒܘ ܒܝܬ ܨܘܒܐ ܕܡܪܕܐ ܕܐܪܬܘܩ ܐܘܢܝܒܪܣܝܬܐ، ܘܗܬܘ ܡܛܝܒܝܬܘ ܬܡܐ ܡܫܬܘܬܦܟܘ، ܒܣ ܐܝ ܬܚܪܙܬܐ ܡܢ ܗܘܐ ܠܘܝ ܠܢ ܓܠܒܐ ܝܕܥܬܐ ܒܦܪܣ ܕܣܝܡ، ܒܦܪܣ ܚܙܘܐ ܚܪ̈ܢܐ ܕܘ ܥܡܝܕܢ، ܡܘܚܟ ܟܒܥܝܢܐ ܡܝܕܝܢܐ ܦܘܪܣܐ ܒܩܡܝܬܐ ܕܡܚܟܬ ܠܢ ܐܝ ܬܚܪܙܬܬ̈ܐ، ܐܝ ܕܪܒܙܐ ܡܢ ܗܘܝ ܒܩܦܝܣܘܬܐ ܘܒܬܪ ܗܬ ܚܕ ܩܘܝܘܡܐ ܒܘ ܡܩܡܐ ܕܚܣܝܐ ܝܘܚܢܢ ܕܘܠܒܢܝ، ܐܘ ܡܝܛܪܘܦܘܠܝܛܐ ܕܡܪܕܐ ܘܕܐܘܡܝܕ، ܐܝ ܕܪܒܐ ܟܘܚܘܙܬ ܝܥܢܝ ܝܘܪܬܘܬܝܕܐ ܘܡܕܐ ܕܛܪܐ ܠܗ، ܡܝ ܣܦܪܝܘܬܐ، ܡܘ ܠܫܢܐ، ܡܝ ܐܘܡܬܢܘܬܐ، ܡܝ ܟܠ ܡܕܐ ܕܟܘܪܚܡܬ ܐܬܪܐ ܡܕܢܢܝ ܕܡܬ ܠܢ ܟܬܘܝܢܐ ܡܡܢܘܢ. ܦܩܘܕ. ܬܘܕܝ ܣܓܝ، ܒܪܚܡܫܘ ܢܩܪܬܘ ܥܠ ܟܠܟܘ. ܒܪܟ ܡܪܝ. ܘܓܕ ܚܘܫܬܡܐ ܘܐܝܩܪܐ ܡܟܟܬ ܠܢ ܡܠܦܢ̈ܐ ܕܚܕܝܪܝ ܗܘܘ ܒܘ ܠܘܡܘܕܐ ܘܒܘ ܟܠܫܬܝ ܕܚܣܝܐ ܝܘܚܢܢ ܐܬܡܠ، ܘܐܕܝܘܡܐ ܒܘ ܩܝܪܘܐܢ. ܚܕܘܕܐ ܡܠܦܢܐ ܥܒܕ ܐܠܡܣܝܚ ܣܥܕܝ ܘܡܠܦܢܐ ܝܘܣܦ ܓܒܪܝܐܝܠ. ܐܕܫܬܐ ܠܓܘܪܢ ܕܘ ܡܢܫܘܪ، ܕܘ ܦܬܝܚܐ ܕܢܦܩ ܡܢ ܩܕܝܫܘܬܐ ܣܝܕܢܐ ܐܘ ܦܛܪܝܪܟܐ ܠܡܪܥܝܘܬܐ ܟܠܗ، إنه ܐܕܫܬܐ ܕܡܝܣܡ ܬܪܝ ܐܘܗܕܢ̈ܐ ܕܘܟܪܢܐ ܠܬܪܝ ܥܡܘܕ̈ܐ ܕܝ ܥܕܬܐ ܘܕܘ ܥܡܐ. ܡܢ ܟܠ ܓܒܐ، ܚܕ ܡܢܗ ܡܪܝ ܦܝܠܘܟܣܝܢܘܣ ܝܘܚܢܢ ܕܘܠܒܢܝ ܘܚܣܝܐ ܕܡܪܕܐ ܘܢܩܦܘܝܘܬܐ، ܘܡܪܝ ܓܪܝܓܘܪܝܘܣ ܦܘܠܘܣ ܒܗܢܡ ܘܚܣܝܐ ܕܒܓܕܕ ܘܒܨܪܐ. طبعا ܡܩܡ ܟܡܐ ܝܪ̈ܚܐ ܐܘ ܡܢܘܚܐ ܡܪܝ ܓܪܝܓܘܪܝܘܣ ܕܒܓܕܕ ܘܒܨܪܐ ܣܝܡܘ ܕܘܟܪܢܝܕܐ ܒܘ ܥܝܪܩ، ܡܘܨܠ، ܘܐܕܫܬܐ، ܢܩܪܬܘ ܐܕܫܬܐ، ܒܘ ܝܘܡܐ ܕܡܪܝ ܦܝܠܘܟܣܝܢܘܣ ܝܘܚܢܢ ܕܘܠܒܢܝ، حسب ܕܘ ܝܘܡܐ ܕܘ ܡܘܠܘܕܝܕܐ، ܡܦܬܟܪ ܠܢ ܐܚܢܐ ܚܘܬ ܡܪܥܝܬܐ ܕܡܪܕܐ ܘܚܕܘܪܐ ܘܐܘܡܝܕ. ܕܘ ܫܘܢܝܕܐ، ܕܘ ܡܘܠܘܕܝܕܐ. ܡܠܘܟ ܕܘ ܡܘܠܘܕܝܕܐ، ܕܘ ܫܘܢܝܕܐ. ܐܝ، ܕܘ ܫܘܢܝܕܐ، ܫܘܩܘܢ، ܕܘ ܫܘܢܝܕܐ، ܐܝ، ܓܡܠܝܬܘ. ܕܗܘܝ ܠܗ 50 ܫܢ̈ܐ ܥܠܘ ܫܘܢܝܕܐ، ܒܘ ܝܘܡܝܕܐ، ܝܥܢܝ 2 ܒܘ ܝܪܚܐ. ܣܡܠܢ ܝܘܡܐ ܕܥܪܘܒܬܐ ܩܡܝܬܐ حضور ܐܬܢ ܐܡ ܡܠܦܢ̈ܐ ܐܟܕܝܡܝ̈ܐ ܘܗܢܝ ܕܩܕܝܪܝ ܚܘܕܪܝ ܡܢ ܐܣܛܢܒܘܠ ܘܡܢ ܐܡܪܝܟܐ ܘܡܢ ܐܘܪܘܦܐ. ܐܬܝ ܡܠܦܢ̈ܐ ܓܠܒܐ ܡܝܩܪ̈ܐ، ܡܠܦܢܐ ܥܒܝܕ ܡܫܝܚܘ ܣܥܕܝ، ܡܠܦܢܐ ܝܘܣܦ ܓܒܪܝܐܝܠ، ܘܡܠܦܢ̈ܐ ܚܪ̈ܢܐ ܐܟܕܝܡܝ̈ܐ، ܘܕܝܕܢ ܕܘ ܒܝܬ ܨܘܒܐ ܕܡܪܕܐ. ܒܕܝܠܢ ܐܬܡܠ ܒܝܘܡܐ ܟܡܝܠܐ ܟܠܫܬܝ، ܠܘܡܘܕܐ ܕܝܘܡܐ ܟܡܝܠܐ، ܡܢ 0 ܗܠ ܐܝ ܣܥܬ 6 ܒܬܪ ܡܢ ܦܠܓܐ ܕܝܘܡܐ. ܡܡܠܐ ܓܠܒܐ، ܓܠܒܐ ܐܘܠܨܘܝܐ ܡܩܕܡ ܥܠ ܚܝ̈ܐ ܕܘ ܡܢܘܚܐ ܡܪܝ ܦܝܠܘܟܣܝܢܘܣ ܝܘܚܢܢ ܕܘܠܒܢܝ. ܘܒܘ حضور ܕܘ ܗܝܓܡܘܢܐ ܕܡܪܕܐ، ܕܘ ܪܟܬܘܪ ܕܘ ܒܝܬ ܨܘܒܐ، ܘܡܝܩܪܐ ܐܒܪܗܝܡ ܐܘܙܓܘܫܪ، ܕܚܬܘ ܕܝܬܒ ܥܠ ܐܘ ܟܘܪܣܝ ܕܝܪܟܬܘܪܬܝܐ ܕܡܪܕܐ، ܕܘ ܒܝܬ ܨܘܒܐ ܕܡܪܕܐ، ܘܒܡܬܗܕܪܢܘܬܐ ܕܝ ܚܣܝܘܬܐ ܘܕܝܕܐ، وطبعا ܥܡܘ ܐܠܝ ܣܡܠܢ ܡܦܬܟܪܢ ܣܝܡܢܐ ܘܠܘܡܘܕܢܐ ܘحاضر ܡܢܝܢܐ ܪܒܐ ܡܘ ܥܡܝܕܢ ܘܡܝܠܘܦ̈ܐ ܕܘ ܒܝܬ ܨܘܒܐ ܘܡܝ ܢܫ̈ܐ ܐܚܪ̈ܢܐ ܪ̈ܘܚܡܐ ܡܪܟܐ ܘܡܪܟܐ. ܟܘܕ ܡܠܝ ܡܝ ܨܦܪܐ ܗܠ ܣܥܬ 6 ܒܬܪ ܡܝ ܦܠܓܐ ܕܝܘܡܐ، ܣܝ ܡܡܠܐ ܡܫܚܠܦܐ ܡܦܬܚܐ ܥܠ ܐܚܝ̈ܐ ܕܘ ܡܢܘܚܐ ܨܠܘܬܐ ܥܡܢ ܚܣ ܝܘܚܢܢ ܕܘܠܒܢܝ. ܘܕܪܫܠܢ ܘܝܠܝܦܝܢܐ ܡܚܝܕܐ ܘܡܡܡܠܐ ܕܡܩܕܡܝ ܥܠ ܐܘ ܡܢܘܚܐ، ܦܗܝܡܢܐ إنه ܡܪܝ ܦܝܠܝܟܣ. ܛܝܥܘ ܬܠܝܦܘܢ. ܛܝܥܘ ܬܠܝܦܘܢ ܗܪܟܐ. ܗܐ؟ ܐܘ ܐܢܬܪܢܬ. ܣܝܕܢܐ، ܟܫܡܥܬ ܠܝ؟ ܐܘ ܐܢܬܪܢܬ ܐܝܕܘܟ ܟܬܝܒܐ ܦܘܕܘ ܡܕܐ، ܓܒܝܢܐ ܠܐ ܟܫܡܥܝܢܐ ܠܘܟ. ܓܪܒܝܢܐ ܢܩܠܐ ܚܪܬܐ. ܓܪܒܝܢܐ. ܙܒܢܐ ܗܘܝ ܡܠܦܢܐ ܘܝܠܘܦܐ ܘܩܪܐ ܠܗ ܘܡܩܪܐ ܠܗ. ܡܩܪܐ ܠܗ ܒܡܪܕܐ، ܒܕܝܪܐ ܕܟܘܪܟܡܐ. ܣܝܕܢܐ. ܡܩܪܐ ܠܗ، ܣܝܕܢܐ، ܣܝܕܢܐ، ܫܘܒܩܢܐ. ܡܩܪܐ ܠܗ. ܣܝܕܢܐ، ܫܘܒܩܢܐ، ܩܛܥ ܗܘܐ ܐܘ ܚܛܘܛܐ، ܠܐ ܫܡܥܝ ܗܘܐ ܢܐ، ܐܝܕܐ ܡܫܓܐ ܠܘܟ ܒܬܪ ܠܐ ܫܡܥܝ ܢܐ، ܕܒܥܬ ܡܕܥܪ ܫܡܐ ܘܩܛܝܢܬܐ ܡܕܐ. ܐܝ. ܠܐ ܟܘܕܥܢܐ ܐܝܟܘ. ܚܣ ܝܘܚܢܢ. ܐܝ. ܚܣ ܝܘܚܢܢ ܨܠܘܬܐ ܥܡܢ، ܚܘܬ شخصية ܟܬܒܐ ܝܠܗ ܓܒܐ ܓܠܒܐ. ܪܘܚܢܝܐ، social، ܡܠܦܢܐ، ܘܝܠܘܦܐ ܒܥܝܢܝ ܙܒܢܐ، ܘܓܠܒܐ ܪܘܚܡܐ ܕܩܘܪܝ ܐܟܬܘܐ ܕܥܘܡܩ ܒܟܬܘܐ، ܡܗܝܪܐ، ܟܘܝܐ، ܕܝܠܢܐܝܬ، ܕܠܐ ܣܡܠܗ ܦܪܫܢܐ ܒܝܢ ܥܕܬܐ ܕܐܝܩܪܬܐ ܣܘܪܝܝܬܐ ܘܕܡܫܝܚܝܬܐ، ܘܙܘܕܐ ܡܝ ܟܠ ܡܕܐ ܥܡܢܝ ܡܟܠܐ ܠܗ ܐܝ شخصية ܝܠܗ ܒܥܡܠܐ ܐܘܡܬܢܝܐ positive، milliyetçilik ܟܐܡܪ. ܐܘܡܬܢܝܬܐ positive، ܕܡܝܩܪ ܠܗ ܐܘ ܥܡܝܕܐ ܒܟܬܒܝܬܝܕܐ ܘܒܟܠܝܕܝܕܐ. ܦܐ ܚܘܕ ܪܘܚܢܝܐ ܟܚܘܙܝܢܐ ܐܡ ܡܠܦܢܐ ܓܘܪܢ ܕܡܪܐ ܐܥܠܐ ܚܝܕܐ، ܐܝ ܕܪܒܐ ܒܕܐ ܠܗ ܒܢܙܝܪܘܬܐ، ܐܝ ܕܪܒܐ ܒܕܐ ܠܗ ܒܥܒܕܐ، ܐܝ ܕܪܒܐ ܗܘܝ ܡܬܠܐ ܫܦܝܪܐ ܒܪܘܚ ܩܕܝܫܐ، ܒܩܪܝܕܐ ܘܒܥܒܕܝܕܐ، ܒܥܡܠܝܕܐ. ܟܚܘܙܝܢܐ ܠܗ ܕܥܒܕ ܠܗ ܒܥܕܬܐ ܒܕܝܪܐ ܕܢܛܦܐ، ܒܝܘܠܕܬܐ ܐܠܗܐ، ܡܩܪܐ ܠܗ ܒܕܝܪܐ ܕܡܪܝ ܝܥܩܘܒ، ܕܟܬܝܘ ܩܪܘܬܐ ܐܠܗ، ܘܒܬܪ ܩܪܐ ܘܕܡܩܪܐ ܠܗ ܒܕܝܪܐ ܕܘ ܙܥܦܪܢ ܒܡܕܪܫܬܝܕܐ. ܐܝܟܘ ܕܩܪܐ ܠܗ ܣܢܝܩܘܬܐ ܕܝܠܢܐܝܬ ܡܘ ܓܒܐ ܕܘ ܝܘܠܦܢܐ، ܡܩܪܐ ܠܗ ܒܘ ܩܘܕܣ. ܐܙܐ ܩܪܐ ܠܗ ܣܢܝܩܘܬܐ، ܐܙܐ ܡܩܪܐ ܠܗ ܐܝ ܝܬܘܡ̈ܐ ܒܘ ܒܒܝܬ ܝܬܡ̈ܐ ܕܐܕܢܐ، ܕܩܝܠܝܩܝܐ. ܕܒܡܘܬܐ ܕܐܝ ܝܠܘܦ̈ܐ ܝܬܘܡ̈ܐ ܕܦܝܫܝ ܗܘܘ ܗܪܟܐ ܘܗܪܟܐ ܠܐܝܡܝ ܬܡܐ، ܘܐܙܐ ܡܘܠܦ ܗܘܐ ܘܡܕܒܪ ܗܘܐ ܘܬܡܐ ܟܬܒ ܠܗ ܡܐܡܪ̈ܐ ܘܙܡܝܪ̈ܬܐ ܓܠܒܐ ܒܥܣܪܝܬܐ. ܡܝ ܓܒܐ ܡܘܠܦ ܗܘܐ ܝܘܠܦܢܐ، ܡܝ ܓܒܐ ܣܬܐ ܥܡ ܝܘܠܦܢܝܕܐ ܒܘ pratique ܡܚܘܐ ܗܘܐ ܠܗ، ܘܒܘ ܫܟܠܢܐ ܡܠܦܢܐ ܘܓܠܒܐ ܡܝܩܪܐ، ܗܢ ܡܢܝ ܗܘܢ ܚܣܝܐ، ܗܢ ܡܢܝ ܗܘܢ ܟܘܢܐ، ܗܢ ܡܢܝ ܗܘܢ ܡܠܦܢܐ ܓܠܒܐ، ܛܒܝܒܐ، ܡܐ ܡܠܦܢܝܕܐ، ܡܐ ܝܘܠܦܝܕܐ ܕܟܬܒܐ ܒܡܕܪܫܬܐ ܕܐܕܢܐ. ܘܓܒܪܐ ܕܘ social ܗܘܐ. ܒܬܪ ܡܕܗܘܝ ܕܝܪܝܐ ܘܗܘܝ ܟܘܗܢܐ، ܕܝܠܢܐܝܬ ܟܚܘܙܝܢܐ ܐܣܘ ܥܪܘܬܝܕܐ ܥܡ ܨܠܘܬܐ ܥܡܢ ܦܛܪܝܪܟܐ ܐܠܝܐܣ ܬܠܝܬܝܐ ܠܦܠܫܬ ܘܠܣܘܪܝܐ ܘܠܬܘܪܟܝܐ ܘܕܘܟܝܬܐ ܐܚܪܢܐ ܒܥܣܪܝܬܐ ܕܣܘ ܥܪܘܬܐ، ܕܟܚܫܒܝܢܐ ܐܢ ܫܠܝܚܘܝܬܐ ܘܓܠܒܐ ܐܘܠܨܐ ܕܟܠ ܣܘ ܥܪܘܬܐ ܕܣܡܠܗ، ܠܐ ܒܣ ܥܪ ܠܗ، ܡܘܠܦ ܠܗ. ܐܝܟܘ ܕܐܙܐ ܗܘܐ ܩܘܪܐ ܗܘܐ ܘܝܘܠܦ ܗܘܐ ܘܡܘܠܦ ܗܘܐ. ܚܬܐ ܐܝܢܐ ܩܕ ܟܬܒܐ ܕܡܩܪܐ ܗܘܐ ܒܝ ܡܕܪܫܬܐ، ܡܩܪܐ ܗܘܐ ܒܘ ܩܘܕܣ، ܟܡܪܡܘܠܦ ܗܘܐ ܣܘܪܝܝܐ ܠܡܠܦܢ̈ܐ ܢܘܟܪ̈ܝܐ، ܘܗܝ ܝܠܦ ܗܘܐ ܡܢܗ ܐܢܓܠܝܫܝܐ. ܐܝ، ܘܠܓܢ ܕܡܩܘܐ ܪܘܚܗ ܒܠܫܢ̈ܐ ܢܘܟܪ̈ܝܐ ܣܝ. ܘܒܬܪ ܡܕ ܗܘܝ ܚܣܝܐ، 1947، ܒܝ ܡܬܐ ܣܪܚܢܘܬܐ، ܒܣܝܘܡܝܕܐ ܕܬܠܘܬܐ ܕܛܘܒܐ، ܦܛܪܝܪܟܐ ܡܢܘܚ ܢܦܫܐ ܐܦܪܝܡ ܩܕܡܝܐ ܒܪ ܨܘܡ، ܒܝ ܡܕܝܢܬܐ ܕܚܡܝܨ، ܕܚܡܨ، ܗܢܐ ܕܒܝ ܡܟܝܟܘܬܝܕܗ ܐܫܢܐ ܓܠܒܐ ܒܬܪܗ ܐܘ ܦܛܪܝܪܟܐ، ܘܒܝ ܚܪܝܬܐ ܡܩܢܥ ܠܗ ܐܘܡܪ ܟܠܐ ܗܕܐ ܣܢܝܩܘܬܐ ܟܠܙܡ ܗܘܬ ܚܣܝܐ ܥܠ ܐܝ ܡܪܥܝܬܐ ܕܡܪܕܐ، ܘܟܒܝܪ ܕܗܘܐ ܚܣܝܐ. ܘܬܡܐ ܒܝ ܟܪܘܙܘܬܐ ܦܛܪܝܪܟܐ، ܨܠܘܬܗ ܥܡܢ، ܐܦܪܝܡ ܒܪ ܨܘܡ، ܦܨܝܚ ܥܡܗ ܐܘܡܪ ܐܕܝܘܡ ܟܡܦܨܚܝܢܐ ܒܡܪܝ ܦܝܠܟܣܝܢܘܣ ܕܡܒܘܓ ܕܝܘܡܘܬܝܕܢ. ܗܘܟܐ ܡܛܝܡ ܠܗ، ܣܡ ܠܗ ܕܝܠܗ ܕܪܡܐ، ܚܣܝܐ ܝܘܚܢܐ ܕܘܠܒܢܝ. ܘܒܬܪ ܡܕ ܗܘܝ ܚܣܝܐ، ܡܕ ܠܗ ܐܝ ܪܫܢܘܬܐ ܕܡܪܕܐ، ܕܝ ܡܪܥܝܬܐ ܕܡܪܕܐ ܘܚܝܕܪܐ، ܕܝܠܗ ܢܩܐ ܟܘܕ ܚܣܝܐ ܣܬܐ ܠܐ ܛܥܝ ܐܝ ܢܙܝܪܘܬܝܕܗ، ܠܐ ܛܥܝ ܐܝ ܥܢܘܝܘܬܝܕܗ، ܠܐ ܛܥܝ، ܠܐ ܛܡܐ ܠܗ ܡܘ ܡܝܕܐ ܕܟܬܒܐ ܝܠܗ ܡܝ ܡܟܝܟܘܬܝܕܗ، ܗܝ ܕܝܪܝܐ، ܐܘ ܫܪܘܝܐ ܐܘ ܟܗܢܐ. ܡܕܘܡ ܠܗ ܗܝ ܚܣܝܐ ܣܬܐ ܗܘܟܐ. ܘܗܘܝ ܡܬܠܐ ܫܦܝܪܐ ܒܣ ܥܪܘܒܬܐ ܒܘ social ܟܢܘܫܝܝܐ، ܥܡ ܥܕܬܐ ܬܪܟܐ، ܘܕܝܠܢܐܝܬ ܥܡ شخصيات ܐܬܪ̈ܢܝܐ ܕܝ ܩܘܛܢܘܬܐ ܘܕܝ ܚܟܘܡܐ ܐܬܪܢܝܬܐ ܬܪܟܐ، ܘܥܡ ܪ̈ܘܚܡܐ، ܐܝܕܐ ܥܪܒܝܐ ܐܘ ܟܘܪܕܝܐ ܐܘ ܚܪ̈ܢܐ ܕܐܬܢ ܗܘܐ، ܕܟܬܒܐ ܠܗ ܕܪܓܐ ܐܩܡܐ ܥܠܝܐ، ܘܟܠ ܚܕ ܕܝܬܒ ܥܡܗ، ܡܘ ܓܒܐ ܕܘ social، ܡܐܬܪ ܡܢܗ محقق، ܡܘ ܡܡܠܝܕܗ، ܡܝ شخصييܕܗ، ܘܡܝ ܟܠܝܬܝܕܗ. ܘܚܣܝܐ ܝܘܚܢܐ ܠܬܐ ܒܣ social، ܚܣܝܐ ܝܘܚܢܐ ܓܒܪܐ ܕܘ ecumenic، ܕܝ ܬܒܝܠܝܘܬܐ ܒܘ ܣܘܪܝܝܐ، ܒܥܕܬܐ ܣܘܪܝܝܬܐ. ܒܚܝܝܕܗ، ܠܐ ܒܟܬܒܬܐ ܡܕܝܕܗ، ܘܠܐ ܒܙܝܪܐ ܡܕܝܕܗ، ܘܠܐ ܒܚܪܟܐ ܡܕܝܕܗ، ܚܕ ܡܝܘܡܘܬܐ ܠܐ ܣܡ ܠܗ ܦܘܪܫܢܐ ܒܝܢ ܐܝ ܥܕܬ̈ܐ ܘܠܝ ܥܕܬ̈ܐ ܕܝ ܩܪܬܐ ܣܘܪܝܝܬܐ. ܗܢܐ ܡܝܕܐ ܓܠܒܐ ܚܕܬܐ ܗܘܐ ܒܝܘܡܝܕܗ، ܘܡܝܕܐ ܠܬ ܗܘܐ عادي ܒܝܘܡܝܕܗ. لأنه ܒܝܘܡܝܕܗ ܗܫ ܟܬ ܗܘܐ ܟܘܕ ܐܝ ܩܫܝܘܬܐ ܕܬܘܕܝܘܬܐ ܕܝ ܩܪܬܐ ܣܘܪܝܝܬܐ، ܗܢܐ كاثوليك، ܗܢܐ ܟܠܕܝܐ، ܘܗܢܐ ܢܣܛܘܪܢܝܐ، ܘܗܢܐ ܝܥܩܘܒܝܐ، ܘܗܢܐ فلان. ܚܣܝܐ ܝܘܚܢܐ ܒܥܒܕܝܕܗ، ܒܟܬܒܬܝܕܗ، أبداً ܦܘܪܫܢܐ ܗܘܟܐ ܠܐ ܣܡ ܠܗ. ܘܗܘܝ ܡܬܠܐ ܫܦܝܪܐ ܕܘ ecumenism ܒܝܢ ܥܕܬ̈ܐ ܣܘܪܝܝܬ̈ܐ. ܘܗܢܐ ܣܬܐ ܗܘܝ ܡܬܠܐ ܫܦܝܪܐ ܠܟܠܝܢܐ. ܘܗܘܝ ܢܘܠܐ ܕܐܥܠܗ ܙܩܪܝܢܐ ܐܕܝܘܡ ܐܚܢܢ ܕܟܬܢܐ ܕܟܚܫܝܢܐ ܪܘܚܝܢܐ ܢܗܝܪ̈ܐ. ܐܝ. ܘܒܬܪ، ܚܣܝܐ ܝܘܚܢܐ ܠܐ ܒܣ ܗܘܟܐ، ܚܣܝܐ ܝܘܚܢܐ ܥܡ ܪܘܚܢܝܘܬܐ ܕܟܬܒܐ ܝܠܗ، ܥܡ ܟܢܫܐ ܕܟܬܒܐ ܝܠܗ، ܥܡ ܝܘܠܦܢܐ ܕܟܬܒܐ ܝܠܗ، ܥܡ ܡܠܦܢܘܬܐ ܐܟܕܝܡܝܬܐ ܕܟܬܒܐ ܝܠܗ، ܠܐ ܛܥܝ ܡܝܐ ܕܟܬܝܐ ܣܘܪܝܝܐ، ܟܬ ܠܗ ܠܫܢܐ، ܟܬ ܠܗ ܡܪܕܘܬܐ، ܟܬ ܠܗ ܡܟܬܒ ܙܒܢܐ، ܟܬ ܠܗ ܥܡܐ، ܟܬ ܠܗ ܕܘܟܬܐ، ܟܬ ܠܗ ܫܪܫܐ، ܝܥܢܝ ܐܘܡܬܢܝܘܬܐ positive، ܒܟܠܗ ܐܓܒܝܕܐ، ܫܟܝܚܝ ܒܩܢܘܡܝܘܬܐ ܕܚܣܝܐ ܝܘܚܢܐ ܕܘܠܒܢܝ. ܐܘܡܬܢܝܐ ܓܠܒܐ ܛܒܐ، ܠܐ ܒܣ ܒܘ ܡܡܠܝܕܗ، ܟܬܒ ܠܗ ܙܡܝܪ̈ܬܐ ܓܠܒܐ، ܡܐܡܪ̈ܐ ܓܠܒܐ، ܘܕܩ ܠܗ إنه ܐܥ ܥܡܢܝ، ܗܢ ܟܩܢ ܪܘܚܝ ܐܪܡܝܐ، ܐܬܘܪܝܐ، ܟܠܕܝܐ، ܘܗܢܐ ܘܗܢܐ، ܟܠܗ ܚܕ ܥܡܢ̈ܐ، ܘܚܕܐ ܡܪܕܘܬܢ̈ܐ، ܘܚܕܐ ܡܫܠܡܢܘܬܐ، ܘܚܕܐ ܝܪܬܘܬܐ ܣܘܪܝܝܬܐ كاملة. ܘܗܢܐ، ܐܡ ܡܐܡܪܝܕܗ ܘܐ ܙܡܝܪ̈ܝܬܝܕܗ، مع الأسف، ܥܡ ܟܠ ܚܫܐ، ܠܐ ܐܝܕܐ ܛܒܝܥܝ ܣܬܐ، ܐܘ ܐܝܕܐ ܦܪܝܣܝ ܣܬܐ ܓܠܒܐ ܐܫܡܐ ܦܪܝܣܝ. يا ريت ܚܘܙܝ ܐܚܢܢ ܟܘܕ ܥܕܬܐ، ܟܘܕ ܥܡܐ، ܐ ܙܡܝܪ̈ܬܢܝ ܕܝܕܗ، ܐܡ ܡܐܡܪ̈ܢܝ ܕܝܕܗ، ܘܐ ܟܬܒܝܬܝܕܗ، ܐ ܣܝܘܡܝܕܗ ܟܠܗ، ܟܠܗ ܕܠܝܡܝ ܗܘܐ ܒتحت ܚܒܪܐ ܕܡܝܢܐ ܕܒܝܬ ܨܘܒܐ، ܐܘ ܕܡܝܢܐ ܕܝܠܝܦ̈ܐ ܐܟܕܝܡܝܐ ܣܘܪܝܝܐ، ܘܕܡܛܒܥܝ ܗܘܐ، ܘܚܘܙܝ ܗܘܐ ܝܢܐ ܒܡܩܐ ܚܝ̈ܐ، ܚܝ̈ܐ ܐܘܠܨܝ̈ܐ ܛܪܐ ܠܗ ܠܢ ܚܣܝܐ ܝܘܚܢܐ ܕܘܠܒܢܝ. ܟܕܡܠܝ ܡܘ ܓܒܘ ܕܝ ܪܘܚܘ، ܡܘ ܓܒܘ ܕܝ ܡܠܦܢܘܬܘ، ܡܘ ܓܒܘ ܕܘ ܟܢܫܘ، ܘܡܘ ܓܒܘ ܕܝ ܐܘܡܬܢܘܬܘ، ܕܝ ܠܘܢܘܬ. ܐܚܢܐ ܟܘܕ ܥܡܘ ܟܠܙܡ ܗܘܝܢܐ ܐܘܡܬܢܝܐ positive، ܕܪܘܚܡܝܢܐ ܪܘܚܝܢܐ، طبعا ܪܘܚܡܝܢܐ ܟܠ ܥܡܘ، ܟܠ ܚܕ ܒܕܝ ܠܘܝܬܝܕܢ، ܒܣ ܐܚܢܐ ܣܝ ܟܬܠܢ ܐܕܝ ܠܘܝܬܝܕܢ، ܟܬܠܢ ܐܚܢܐ ܥܡܘܢܐ، ܠܫܢܘܢܐ، culture، ܡܪܕܘܬܘܢܐ، ܡܕܝܢܝܘܬܘܢܐ، ܘܝܪܬܘܬܘܢܐ. ܚܣܝ ܝܘܚܢܐ ܕܘܠܒܢܝ، ܐ ܟܬܒܝܬܢ̈ܐ ܕܝܕܐ ܟܠܙܡ ܡܛܒܘܥܝ، ܡܬܪܘܣܝ ܘܡܗܪܘܓܝ ܘܡܝܣܡ ܐܥܠܝܗܝ ܣܝܘܡ̈ܐ ܕمثلا master ܘدكتوراه، ܘܒܘ ܫܟܠܢܘ، ܘܬܥܒܘ ܕܛܪܐ ܠܗ، ܘܗܘܟܐ ܕܐܘܒܐ ܠܢ ܢܦܝܪ̈ܐ ܟܘܕ ܥܕܬܘ ܘܟܘܕ ܥܡܘ. ܘܬܘܕܝ ܓܠܒܐ ܠܟܠܟܘ، ܘܓܠܒܐ ܬܘܕܝ ܐܠܟܘ ܕܩܝܡܝܬܘ ܒܬܫܡܫܬܬ̈ܐ ܕܘ ܕܘܟܪܢܐ ܕ50 ܫܢ̈ܐ ܕܨܠܘܬܐ ܥܡ ܚܣܝ ܝܘܚܢܐ، ܕܟܬܠܝ ܫܘܒܗܪܘ ܪܒܘ، ܟܬܠܝ نصيب ܪܒܘ ܕܟܬܢܘ، ܘܠܘ ܠܐ ܟܫܘܝܢܘ ܣܝ، ܕܟܬܢܘ ܒܬܪܗ ܘܚܣܝܘ ܕܒܬܪܗ، ܘܟܘܕ ܚܣܝܘܬܘ ܘܟܘܕ ܡܪܥܝܬܘ ܟܡܘܕܝܢܢܟܘ، ܘܠܐ ܡܠܦܢܝܕܢ ܘܠܐ ܬܠܦܙܝܘܢܝܕܢ ܟܠܗ ܕܩܝܡܝܬܘ ܒܘ ܡܝܕܢܘ ܕܕܟܪܝܢܐ، ܕܡܕܟܪܝܢܐ ܨܠܘܬܐ ܥܡܢ ܬܠܝܬܝ ܛܘܒܐ ܡܪܝ ܦܝܠܟܣܝܢܘܣ ܝܘܚܢܢ ܕܘܠܒܢܝ، ܨܠܘܬܐ ܥܡܢ ܘܕܘܟܪܢܗ ܠܒܘܪܟܬܘ. ܐܡܝܢ. ܒܪܟ ܡܪܝ، ܬܘܕܝ ܣܓܝ، ܘܬܘܕܝ ܝܘܬܘ ܥܠܡܐ ܠܝܕܘܟ ܩܠܣܘܬܘ ܘܒܣܝܡܘܬܘ، ܘܛܠܒܝܢܢܟܘ ܟܘܫܘܪܐ ܬܡܘ، ܘܕܘܐ ܐܡܝܢܘܝܬ ܕܡܕܐܘ ܡܘܫܝܢܘ ܒܦܢܝܬܘ، ܟܘܕ ܥܝܢܐ ܒܢܫܢ̈ܐ ܚܪ̈ܘܝܐ ܟܘܙܘܟܘܬܐ ܫܡܘܫܝܢܘ، ܘܕܦܝܫܝܬܘ ܒܚܠܡܢܘ ܛܘܒܘ. ܐܡܝܢ. ܬܘܕܝ ܣܓܝ. ܪܡܫܘ ܒܪܝܟܘ ܘܬܚܪܙܬܘ ܡܩܬܪܘܢܝܬܘ إن شاء الله. ܒܪܟ ܡܪܝ، ܬܘܕܝ ܓܠܒܐ، ܪܡܫܘ ܒܪܝܟܘ ܝܠܘܟ ܣܬܐ، ܐܠܗܐ ܥܡܘܟ. ܬܘܕܝ، ܬܘܕܝ. ܪܡܫܘ ܒܪܝܟܘ، ܬܘܕܝ، ܐܠܗܐ ܥܡܘܟ. ܟܕ ܡܪܠܗ ܠܣܝܕܢܐ، ܒܠܟܐ ܐܙܡܪܝܬܝܕܗ ܘܡܐܡܪܝܕܗ ܠܐ ܬܢܐ ܦܪܝܣܐ ܓܠܒܐ ܒܝܢ ܕܘ ܥܡܘ، ܟܘܕ ܥܝܬܘ ܡܦܪܓܘܢܐ ܡܝܩܪܗܢܘ ܘܟܬܘܒܢܘ، ܐܫܡܗ ܬܫܥܝܬܘ ܕܚܝ̈ܐ ܕܝܘܚܢܢ ܕܘܠܒܢܝ، ܛܒܥܠܗ ܠܘܚܝܘܕܘ ܐܬܘܪܝܘ ܘܠܘܚܝܘܕܘ ܐܬܘܪܝܘ ܕܝ ܥܠܝܡܘܬܘ ܒܬܪ 2007، ܘܗܝ ܡܦܝܡܐ ܗܪܟܐ ܟܘܡܚܟܐ ܝܘܡܘ ܒܝܘܡܘ ܐܝܟܐ ܙܐ ܡܣܡ ܠܗ، ܘܢܘܩܪܐ ܠܝ ܘܟܬܘܒܘ ܫܝܢܐ ܩܕ ܢܦܩ ܚܬܘ، ܘܓܠܒܐ دقيقܘ ܝܘ، ܕܟܘܬܘ ܐ ܙܥܘܪܝܘܬܘ، ܕܟܘܬܘ ܐ ܣܝܩܘܡܐ، ܐ تاريخ ܕܘܡܪܗܢܘ ܘܡܕܢܚܘܝܘ ܘܗܢܘ ܡܥܪܒܘܝܘ. ܘܓܠܒܐ ܒܘ documentation، ܝܥܢܝ ܒܝ ܡܢܡܩܘܢܘܬܘ ܓܠܒܐ ܐܘܟܐ ܒدقيقܘܬܘ ܟܘܟܘܬܘ، ܪܘܚܡܘܐ ܐܝ ܡܛܟܣܘܬܘ، ܪܘܚܡܘܐ ܘܡܕܐ ܕܘܐ ܡܛܟܣܘ ܢܕܝܦܘ. ܓܕܘ ܐܬܝܢܐ ܡܩܡ ܕܘܒܝܢܐ ܡܠܬܘ ܐܒܘܢܐ ܚܘܪܘܝܘ، ܟܕ ܟܚܘܙܝܬܘ ܗܪܟܐ ܒܩܡܘܬܝ ܟܝܬܘ ܡܢܘܬܘ ܙܥܘܪܬܘ، ܐܝ كاميرا ܥܒܕܘ ܟܝܒܐ ܐܘܟܐ ܕܡܚܘܝܘ، ܡܢܘܬܘ ܙܥܘܪܬܘ ܡܟܬܘܒܝܕܐ، ܗܢ ܡܝܢܝܗܝ أغلب ܡܢܗ ܗܝ ܟܬܝܒܝ ܠܗ، ܗܢ ܡܝܢܝܗܝ ܗܝ ܛܒܝܥܝ ܠܗ، ܘܗܢ ܡܝܢܝܗܝ ܣܬܐ biography ܬܫܥܝܘܬܐ ܕܚܝ̈ܐ ܐܥܠܗ ܣܝܡܝ. ܓܕܘ ܐܬܝܢܐ ܒܬܪ ܡܝܕܝܢܐ ܚܒܚܐ ܡܝܢܝܗܝ ܕܡܥܘܢܝ ܠܝ ܘܐܒܘܢܐ ܚܘܪܝ ܣܬܐ ܘܡܠܦܢܐ ܣܪܕܢܦܠ ܣܬܐ ܐܦܐ ܟܠ ܚܕ ܥܠܡܢ ܗܘܐ ܡܢܕܝ ܠܘܝܬܘ ܟܬܠܗ. ܡܩܡ ܕܘ ܐܬܝܢܐ ܕܡܟܡܠܝܢܐ ܘܕܘܒܝܢܐ ܡܠܬܘ ܠܐܒܘܢܐ ܚܘܪܝ ܕܡܫܓܠܢ ܗܝ ܥܠ ܚܝ̈ܐ ܘܡܕܐ ܕܣܡ ܠܗ ܘܕܟܬܘܐ ܗܝ ܬܠܡܝܕܘ ܒܕܝܪܘ ܕܙܥܦܪܢ ܒܘ ܙܒܢܘ ܕܟܬܘܐ ܚܣܝܘ ܕܘܠܒܢܝ ܬܡܘ. ܫܡܥܝܢܐ ܩܛܥܘ ܙܥܘܪܘ ܡܢ ܡܠܦܢܘ ܓܒܪܝܠ ܐܣܥܕ، مسجل ܒܘܪܝܫܘ ܕܬܡܢܝܢܝܘܬܘ ܡܚܟܐ ܗܘܐ ܐܥܠܗ، ܬܘܝܐ ܛܘ ܕܫܡܥܝܢܐ ܡܘܥܕܘ ܡܢܗ ܡܪܘܝܠܢ ܘܒܬܪ ܡܟܡܠܝܢܐ. ܥܒܕܘ ܓܕܘܬܐ. ܬܚܪܙܬܘ ܚܝܬܘ ܬܟܢܝܟܐ ܘܚܝܘ ܗܠ ܕܘܬܐ ܟܝܒܐ ܕܘ ܫܡܘ. ܬܠܡܝܕܝܕܗ ܗܘܐ. ܗܐ؟ ܬܠܡܝܕܝܕܗ ܡܠܦܢܘ ܓܒܪܝܠ ܐܣܥܕ، ܚܕ ܡܢ ܬܠܡܝܕܝܕܗ ܒܒܝܬ ܨܘܒܐ، ܒܡܕܪܫܬܘ ܕܐܕܢܐ. ܐܬܘܪܝܐ ܬܡܡܐ. ܒܐܗܐ ܡܘܥܕܘ ܟܘ ܡܝܠܬܝ ܐܬܘܪܝܐ. ܗܘ ܐܝܢܐ ܩܕ ܟܬܘܐ ܚܘܪܕ ܘܟܬܘܐ ܕܝܪܝܐ ܢܥܝܡܘ. ܟܝܬܘ ܚܪܬܐ ܡܪܘܠܗ ܠܫܢܢ ܢܥܝܡܐ ܕܡ مدارس ܗܕܝܐ ܘܠܫܢ ܘܥܠܡ. ܝܘܚܢܢ ܕܘܠܒܢܝ ܐܠܗܐ ܡܚܣܐ ܠܗ، ܡܚܣܐ ܠܗ ܒܨܠܘܬܝܕܗ. ܐܬܘܪܝܐ ܬܡܡܐ. ܒܐܗܐ ܡܘܥܕܘ ܟܘ ܡܝܠܬܝ ܐܬܘܪܝܐ. ܗܘ ܐܝܢܐ ܩܕ ܟܬܘܐ ܚܘܪܕ ܘܟܬܘܐ ܕܝܪܝܐ ܢܥܝܡܘ ܒܝܕ ܕܐܢܝ ܗܘ ܕܡܘܠܦ ܠܗ ܠܢ ܘܒܬܪ ܐܬܝ ܘܐܙܠ ܡܘܪܕܣܬܢ ܒܡܕܐ ܪܒܬܘ ܦܐܫ ܫܘܚܐ ܒܬܪ ܘܦܛܪܝܪܟܘ ܐܦܪܝܡ ܒܪܨܘܡ ܩܡܘܝܘ ܬܠܬ ܐܪܒܥ ܟܘܪ̈ܐ ܡܢܕܪ ܠܗ ܐܘܡܪ ܠܙܡ ܡܬܪܟܬܝ ܦܟܪܬܐ، ܠܐ ܚܣܝܕܐ ܢܚܢܐ ܠܐ ܟܘܝܕܘܢ ܗܘܟܐ ܒܛܪܝܩܐ ܕܐܢ ܐܬܘܪ̈ܝܐ. ܩܐܡ ܡܣܟܢܐ ܡܬܪ ܟܠܗ ܡܝܘ ܡܐܘ ܡܦܠܛ ܠܗ ܦܡܗ ܡܝ قضية ܕܐܢ ܐܬܘܪ̈ܝܐ. ولكن ܐܚܢܐ ܫܩܝܠܢ ܐܘܚ ܡܝ ܪ̈ܘܡܢܐ ܘܟܠܢ ܟܥܘܕܝܢܐ ܐܠܗ. ܗܬܐ ܒܩܒܠܘܢܘܬܐ ܐܘܢܐ ܣܡܘܐܝܠ ܝܚܕܘ ܒܬܪ 82 ܘܡܠܦܢܘ ܐܣܟܢܕܪ ܕܐ ܒܨܘ ܣܡܘܐܝܠ ܟܡܢܘ ܒܥܝܢܝ ܫܬܘܐ ܘܒܘ ܙܒܢܐ. 83 ܣܡܘܐܝܠ. ܐܝ، ܐܘܢܐ ܣܝ 83، ܟܐܬܢ 40 ܫܢ̈ܐ ܥܠ ܡܩܒܠܘܢܘܬܢܝ، ܐܘܢܐ ܣܡܘܐܝܠ ܠܫܢ ܚܘܝܘܕܘ ܒܟܬܒܬܘ، ܒܣ ܐܘܟܐ ܟܬܒܐ ܠܝ ܡܣܓܠܐ ܝܢܐ ܥܡܬܘ، ܢܘܛܪܬ ܩܘܠܘ ܡܢܘ ܐܡܐ ܛܘ ܛܪܝ ܠܝ ܕܘܝܐ ܩܙܡܪܝܘܬܐ ܘܛܘ ܡܝܕܘܢܐ ܬܪܝ ܟܣܝܬܐ ܕܡܠܝܐ، ܘܒܬܪ ܡܘ ܡܕ ܡܚܣܐ ܗܝܘܐ ܠܢ ܘܡܠܦܢܘ ܣܪܕܢܦܠ ܡܢܕܦ ܠܗ ܐܫܡܘ ܡܢܗ. ܗܢܝ ܣܗܕܘܬܘ ܚܕ ܟܡܝ first hand، ܝܥܢܝ ܕܝܕܘ ܩܡܝܬܘ ܕܟܬܒܐ ܗܝ ܘܬܠܡܝܕ̈ܐ ܕܗ، ܚܡܬ ܬܠܡܝܕ̈ܐ ܕܗ. ܟܬܒܐ ܚܪ̈ܢܐ ܙܐ ܗܫ، ܩܠܢܘܬ ܚܪ̈ܢܐ. ܟܝܬܘ ܗܫ ܐܣܐ. ܐܝܢܐ ܩܝܘ ܕܘܬܝܢܐ ܐܒܘܢܐ، ܗܬ ܫܡܘ ܕܡܚܟܬ ܠܢ ܥܠ ܕܘܠܒܢܝ، ܡܢ ܟܕܥܬ ܥܠܗ، ܡܢ ܝܘ ܐܝܕܝܘܠܘܓܝܘܬܐ ܕܗ، ܐܝ ܪܘܚܢܝܘܬܘ، ܐܝ ܣܦܪܝܘܬܘ، ܐܝ ܐܘܡܬܢܝܘܬܘ، ܐܝ ܝܪܬܘܬܐ ܕܗ، ܐܝ ܩܢܘܡܝܘܬܐ ܕܗ، ܟܘܡܢܘ ܛܘܡܐ ܓܠܒܐ ܟܕܥܬ ܠܗ ܒܬܪ ܡܕ ܚܙܐ ܠܘܟ ܘܡܪܒܐ ܬܡܘ ܒܕܝܪܘ ܘܒܬܪ ܩܪܐ ܠܘܟ ܡܢ ܟܠ ܦܪܘܣ ܓܠܒܐ ܡܟܬܘܒܐ ܕܗ. ܦܩܘܕ. ܐܦܬܟܪܝ ܣܝܡܝܢܐ ܬܫܡܫܬܐ ܕܟܗܢ̈ܐ. ܕܒܥܬ ܣܝܡܝܢܐ. ܕܡܚܣܝܘ ܟܡܬܝ ܩܢܐ ܛܘ ܓܕܘ. ܣܝܡܝܢܐ ܠܐ. ܝܥܢܝ ܠܬܟܝܪ ܒܥܝܬܘ ܣܝܡܝܢܐ ܕܡܛܛܒܠ ܒܘܠܝ، ܫܘ ܚܣܝܘ ܥܡܝܢܟ ܣܝܡܝܢܐ، ܓܡܘ ܠܝܬܘ. ܛܘ ܐܠܗ ܣܝܡܝܢܐ ܒܫܘ. ܩܝܠܘ، ܩܝܠܘ. ܬܫܠ ܕܘܪܐ ܒܬܪ ܡܟܬܝܘ ܗܝ. ܩܝܡܝܢܐ. ܗܟܝ ܡܟܬܒ ܙܒܢܘ ܓܕܘ ܐܝ ܗܝܡܢ. ܩܝܡܝܢܐ ܓܕ ܢܦܩܝܢܐ ܠܪܘܪ ܡܐ ܟܡܝܪܐ ܕܝܢܐ ܩܝܘ. ܝܠܐ. ܟܗܢ̈ܐ ܟܠܒܫܘܢ ܙܕܝܩܘܬܘ، ܙܕܝܩ̈ܐ ܫܒܚܘܡܘ، ܗܠܠܘܝܐ ܘܗܠܠܘܝܐ. ܡܝܬܒܘܠ ܕܘܝܕ ܥܒܕܘܟ ܠܘ ܬܦܚ ܐܦܘ ܕܡܫܝܚܘ، ܐܝ ܢܛܪܘ ܡܢܝܟ ܩܝܘܡܘ، ܗܠܠܘܝܐ ܘܗܠܠܘܝܐ. ܣܗܕܘܬܘ ܗܘܕܐ ܕܡܐ ܬܦܠܘܢܗܘܢ. ܒܪܟ ܒܘܠܐ ܒܪܘ ܘܪܘܚܘ ܩܕܝܫܘ ܡܢ ܥܘܠܡ ܒܥܕܡ ܠܥܘܠܡ ܥܘܠܡܝܢ ܐܡܝܢ. ܪܓܠܐ ܕܕܪܓ ܒܝܬ ܩܘܕܫܘ ܒܕܟܝܘܬܘ ܘܩܕܝܫܘܬܘ، ܕܘܫܘܢ ܬܪܥܝ ܦܪܕܝܣܘ ܘܢܕܝܪܘܢ ܥܡ ܡܠܐܟ̈ܐ، ܨܘܡܢ ܩܠܘܣ ܩܘܪܝܠܝܣܘܢ. ܐܬ ܡܘܪܝܘ ܚܣܘܠ ܟܗܢ̈ܟ ܗܠܠܘܝܐ، ܟܗܢ̈ܐ ܘܡܫܡܫܘܢ̈ܐ ܕܫܡܫܘܟ ܡܘܪܢ، ܒܐܝܕܘܬܘ ܘܒܕܝܪܘܬܘ ܒܙܒܢ. ܚܝܝܗܘܢ ܡܕܒܚ ܩܘܕܫܘ ܕܒܝܬ ܙܝܚ، ܥܠ ܐܝܕܝܗܘܢ ܦܓܪܘ ܘܕܡܘܟ ܝܩܝܪܘ. ܚܘܣܘܝܐ ܕܚܘܒܐ ܚܘܒܝܗܘܢ، ܦܓܪܘܟ ܢܬܚܣܢܘ ܚܛܘܗܝܗܘܢ، ܒܕܡܘܟ ܢܫܬܦܩܘ ܡܢ ܝܡܝܢܘܟ ܢܩܥܘܢ ܠܘܟ. ܠܘܟ ܫܘܒܚܘ ܡܘܪܝܘ، ܡܘܪܝܘ ܪܚܡ ܥܠܝܢ ܘܥܕܪܝܢ. ܟܝܠܐ ܓܕܝܠܝܢ ܘܪܨܝܦܝܢ ܥܠ ܡܕܒܚ ܩܘܕܫܘ ܣܝܡܝܢ، ܟܠ ܟܗܢܘ ܕܫܡܫ ܕܟܝܘ. ܟܝܠܐ ܫܒܚܘ ܒܫܠܗ ܨܘܝܡܝܢ ܩܘܪܝܠܝܣܘܢ. ܢܝܘܚܘ ܒܘܣܡܘ ܫܟܪ ܡܫܝܚܐ ܐܠܗܘ ܕܝܠܢ، ܠܡܫܡܫܘܢ ܕܙܝܟ ܐܠܗܘܝܐ، ܡܘܪ ܓܪܝܓܘܪܝܘܣ ܒܘܠܘܣ ܒܗܢܡ، ܡܘܪ ܦܝܠܘܟܣܢܘܣ ܝܘܚܢܢ ܕܘܠܒܢܝ، ܕܫܟܒ ܥܠ ܣܒܪܘܟ ܒܝܡܘܬܘ ܕܫܪܘܪܘ. ܚܣܘ ܚܘܒܝܗܘܢ ܘܫܒܘܩ ܒܨܘܪܝܗܘܢ، ܘܐܩܝܡ ܐܢ ܡܢ ܓܒܘܟ ܕܝܡܝܢܘ، ܒܝܘܡܐ ܕܚܘܪܒܘܬܘܟ، ܫܒܚܘ ܠܘܟ ܡܘܪܢ، ܫܒܚܘ ܠܘܟ ܡܘܪܢ، ܫܒܚܘ ܠܘܟ ܣܒܪܢ، ܐܟ ܨܠܘܬܬܐ ܗܘܢ ܐܥܡܝܢܐ. ܒܪܟ ܡܪܝ، ܬܘܕܝ، ܬܘܕܝ، ܠܝܛܢܘܢܘܬܐ ܕܘܟ. ܕܠܘܟ ܠܝܢܐ ܘܚܩܬܐ ܘܙܕܩܘ ܬܘܕܝܬܘ ܢܘܝܣܬܐ. ܕܘ ܒܝܢܢܝܘ. سيدنا ܡܘܪ ܦܝܠܘܟܣܢܘܣ ܨܠܝܒܐ ܘܙܡܢ، ܫܓܝܠ ܥܠ ܚܝ̈ܐ ܕܡܢܘܚ ܢܦܫܘ، ܡܘܪ ܦܝܠܘܟܣܢܘܣ ܝܘܚܢܢ ܕܘܠܒܢܝ، ܒܐܪܝܟܘܬܘ ܒܫܘܪܘ. طبعا ܟܝܬܘ ܡܝܕܘܢܐ، ܐܘܢ ܓܡܪܢܘ ܗܢܝ، ܒܣ ܟܝܬ ܡܝܕܘܢܐ ܕܫܦܐ ܥܠܝܐ، ܡܘܚܐ ܓܕܘܒܥܢܘ ܡܟܡܢܘ ولو ܓܡܝܟܪܪ ܡܝܕܘܢܐ، ܐܘ ܡܝܠܐ ܦܬܓܘܡܐ ܕܡܝܪܝ ܠܗ سيدنا ܚܣܝܘ ܨܠܝܒܐ، ܥܡ ܫܒܩܘܢܘ ܓܠܒܐ، ܓܘ ܕܝ ܡܠܬܘ ܐܘ ܐܘܡܐ ܡܠܘܫܢ ܕܟܘܡܠ ܚܩ ܡܓܒܪ ܢܩܘܬܘ ܕܡܟܪܪ ܚܒܪܐ ܕܟܬܢܐ ܕܡܝܪܝ ܡܡܝܩܡ، ܡܡܠܘ ܠܗ ܕܡܝܩܡ. ܗܝ ܓܒܝ ܐܝܕܐ ܕܡܣܡܚ ܐܝܕ ܐܘܡܢܘ ܩܕܝܫܢܘ ܡܘܪ ܦܝܠܘܟܣܢܘܣ ܝܘܚܢܢ ܕܘܠܒܢܝ ܟܡܠܩ ܗܘܐ ܠܗ ܒܫܘܪܐ ܕܡܝܬ ܗܘܐ ܠܗ ܩܕܝܫܘܬܘ، ܒܣ ܗܬܐ ܟܕ ܦܝܫܘ ܠܘܣܢܣ ܩܕܝܫܘ ܘܚܢܬܢ ܐܘ ܚܩܘ ܕܚܟܡܝܢܐ ܐܘ ܕܐܡܝܢܐ ܩܝ ܠܗܝ ܘܐܠܗ ܐܘ ܩܝ ܠܬܝܘ ܩܕܝܫܘ ܐܘ ܩܝܘ ܠܓܕܘܟܪܝܢܐ ܠܗ ܐܚܢܐ بشكل ܒܫܡܐ ܕܩܕܝܫܘ. ܒܣ ܒܠܒܝ ܒܗܘܢܝ دائما ܡܘ ܝܘܡܐ ܕܐܕܥܢܘ ܠܗ ܡܫܬܘ ܕ1961 ܗܠ ܐܕܝܘܡ ܕܟܘܕܥܢܘ ܠܗ ܘܕܟܘܬܐ ܠܒܘܠܝ، ܐܘܢܘ ܐܠܗ دائما ܩܕܝܫܘ ܝܘ. دائما ܟܕܘܟܪܘ ܠܗ بصفة، بشكل ܩܕܝܫܘ ܘܟܘܡܢܘ ܩܕܝܫܘܬܐ ܕܗ، ܛܠܒܢܘ ܕܣܝܕܢܘ ܦܛܚܘ ܘܐܚܣܝܐ ܡܥܪܝܘ، ܝܥܢܝ، ܕܠܘ ܚܟܡܝ ܠܢ، ܐܠܐ ܕܫܒܩܝ ܠܢ، ܐܝܕܐ ܦܘܕܘ ܟܡܝܢܘ ܡܝܕܢܘ، لأن ܟܡܠܩ ܠܗ ܟܠ ܫܘܡܘܗܘ ܕܟܬܝܘ ܫܦܝܪܘ، ܟܠ ܫܘܡܘܗܘ ܕܟܬܝܘ ܛܘܒܘ. ܡܘܚܐ ܡܪܝ ܦܝܠܘܟܣܝܢܘܣ ܝܘܚܢܢ ܕܠܒܢܝ، ܐܚܢܢ ܒܥܝܢܝܢܐ ܐܝܢܐ ܩܕ ܟܡܫܓܘܝܢܐ ܐܠܗ، ܟܝܪܘܝܢܐ ܒܪܘܚܝܢܐ ܒܫܘܪܐ ܕܐܕܥܝܢܐ ܠܗ. ܘܐܘܢܐ ܚܕ ܕܩܪܐ ܠܝ ܩܡ ܐܝܕܗ، ܒܬܪ ܡܘ ܙܒܢܐ ܕܩܪܐ ܠܝ ܩܡ ܐܝܕܗ ܣܐ، ܠܫܢܬܐ ܕ1966، ܦܐܫܢܐ ܥܒܕܢܐ ܒܡܪܕܐ ܒܡܛܒܥܬܐ، ܦܐܫܢܐ ܒܩܝܠܝܬܐ ܕܝ ܥܕܬܐ ܕܐܢܐ ܐܪܒܥܝ ܣܗܕ̈ܐ، ܒܡܪܬܐ ܓܒܐ، ܓܠܒܐ ܢܩܠܘܬܐ، ܐܘܢܐ ܠܐ ܟܫܡܥܢ ܕܐܘܡܢܐ ܡܥܘܠ ܠܝ ܒܟܬܒܝܬܐ ܕܗܝ ܐܘܡܪܐ ܕܟܬܒܢܐ ܠܢܓܢܐ، ܠܐܢ ܗܝ ܢܩܠܘܬܐ ܐܝܕܗ ܒܛܠܘܒܐ، ܐܘܡܪܐ ܫܡܫܘܢܐ ܬܘܟܬܒ ܠܝ ܗܢܝ ܟܬܒܢܐ ܠܢܓܢܐ، ܠܐ ܐܘܢܐ ܡܘܠܦܢܐ ܠܗ، ܒܣ ܡܥܘܢܐ ܠܗ ܒܟܬܒܐ ܕܟܬܒܐ. ܓܠܒܐ ܢܩܠܘܬܐ ܡܫܢܐ ܠܗ ܫܘܠܗ ܐܘܢܐ ܒܫܘܪܐ، ܠܐܢ ܠܝܬ ܗܘܐ ܕܘܟܬܐ ܕܐܙܝܢܐ، ܓܒܐ ܦܘܫܘܝܢܐ، ܒܘ ܙܒܢܐ ܕܝ ܐܘ ܚܝܪܐ ܐܝܢܐ ܩܕ ܟܬܒܢ ܚܠܝܐ، ܘܕܡܥܘܠܢ ܡܝܕܘܢܐ ܓܠܒܐ، ܓܠܒܐ ܕܝܘܠܦܢܐ، ܓܠܒܐ ܫܦܝܪܐ، ܕܡܘܠܦ ܠܢ ܐܝܕܐ ܒܕܝܪܐ، ܕܐܘܬܐ ܢܩܠܘܬܐ ܫܡܥ ܗܘܐ، ܐܝܢܐ ܩܕ ܩܘܪܝܢܐ ܘܕܝܘܠܦܝ ܗܘܝܢܐ، ܫܡܥ ܗܘܐ ܠܐ ܡܠܦܢܐ، ܫܡܥ ܗܘܐ ܐܠܝܢܐ ܐܝܢ ܚܕ ܩܘܪܝ ܗܘܝܢܐ، ܡܬܪܨ ܗܘܐ ܕܐܝܡܐ ܐܦܘܕܝܕܢ، ܠܐ ܛܘܪܐ ܗܘܐ ܠܗ ܠܒܬܪ ܕܗܘܢ ܐܦܘܕܝ ܡܝܬܪܣܝ ܐܘ ܡܝܬܘܡܪܝ. ܡܘܚܐ ܡܠܦܢܐ ܓܠܒܐ ܛܘܒܐ ܒܫܘܪܐ ܒܚܝܕܐ. ܒܘ ܕܐܡܝܢܐ ܥܡܘܬܝܕܐ ܗܝ، ܥܡܪܗ 60 ܐܫܢ̈ܐ، ܡܚܬ ܐܫܡܗ ܝܘܚܢܢ، طبعا ܡܘܕܝ ܡܘܠܕ ܡܚܬ ܐܫܡܗ ܝܘܚܢܢ، ܠܐܢ ܬܪܝ ܡܢܐ ܚܠܘܢܢ̈ܐ ܕܬܘܝܢ ܪܒܡܝܢܐ ܡܝܬܝ ܗܘܐ. ܟܡܝܪܐ ܕܚܬܡ ܗܪܟܝ. ܠܐ، ܗܕ ܒܟܡܝܪܐ ܕܪܚܡܬ ܚܝܪܬ. ܬܪܝ ܡܢܐ ܚܠܘܢܢ̈ܐ ܡܝܬܝ ܗܘܐ، ܐܝܐ ܡܘ ܒܒܘ، ܫܡܫܘܢܐ ܝܘܣܦ ܘܢܥܝܡܐ، ܓܠܒܐ ܡܐܬܪܐ ܗܘܝܢܐ ܒܘ ܡܘܬܐ ܕܐܢܐ ܥܝܡܬܐ ܕܢܩܝܠܝ ܡܚܝܢܝ ܒܙܒܢܐ ܗܘܚܐ ܟܪܝܐ، ܒܝܢ ܚܕܘܕܐ ܕܫܦܥ ܙܒܢܐ ܓܠܒܐ ܟܪܝܐ، ܘܗܢܐ ܢܛܪܝ ܗܘܐ ܒܫܘܪܐ ܕܗܘܠܗ ܐܢܐ ܥܝܡܢ̈ܐ ܕܦܝܫܝ ܠܫܢ ܕܡܚܬܢܐ، ܗܡ ܒܫܬܐ ܒܨܢܥܐ ܕܘ ܒܒܬܐ، ܗܡ ܣܐ ܒܝܘܠܦܢܐ، ܡܢ ܕܓܪܚܡܝ ܓܕܘܢ ܘܠܐ ܒܕ ܡܝܢܐ ܣܐ ܒܬܡ ܟܬܘܐ ܡܝ ܐܝܩܪܬܐ ܟܗܢܐ ܓܠܒܐ، ܒܝܢܘܬܝܗܝ ܩܡܝܬܐ ܚܣܝܐ ܣܐ ܟܬܘܐ، ܟܬܘܐ ܕܝܪ̈ܘܝܐ، ܟܬܘܐ ܩܫܝܫ̈ܐ، ܚܕ ܡܐ ܥܡܘܕܝܕܐ ܩܫܐ ܗܘܐ ܣܐ، ܬܪܝ ܡܐ ܒܪܕ ܥܡܘܕܝܕܐ ܕܝܪ̈ܘܝܐ ܗܘܝܢܐ، ܒܣ ܥܡܬܐ ܟܠܗ ܗܝ ܒܥܝ ܗܘܐ ܕܗܘܠܗ ܦܝܪܐ ܢܕܝܦܐ ܛܘܒܐ ܫܦܝܪܐ، ܕܓܡܢܦܥ ܗܡ ܐܠܗ ܪܘܚܝܣܬܝ، ܗܡ ܠܝ ܐܝܩܪܬܐ ܟܠܗ، ܗܡ ܠܝ ܥܕܬܐ، ܗܡ ܠܝ ܐܘܡܬܐ، ܠܐܢ ܗܢܐ ܒܓܘܐ ܕܝ ܥܕܬܐ ܗܘܝܢܐ، ܚܕ ܐܝܩܪܬܐ ܟܡܠܬܐ، ܚܕ ܡܢ ܐܝܩܪܬܐ ܪܒܬܐ ܗܘܐ، ܐܝܕܐ ܐܝܩܪܬܐ ܕܒܝ ܕܘܠܒܢܝ ܐܘ ܐܝܩܪܬܐ ܕܒܝ ܗܕܝܐ، ܕܟܬܝܘ ܥܝܢܝ ܐܝܩܪܬܐ، ܐܬܝܘ ܩܡܝܬܐ ܚܕ ܒܝ ܗܕܝܐ، ܒܬܪ ܥܒܪ ܒܓܘܐ ܒܝ ܕܘܠܒܢܝ، ܐܬܪܬܐ ܐܝܩܪܬܐ ܥܝܢܝ ܫܡܘܢܐ، ܝܥܢܝ ܐܝ ܗܕܝܐ ܕܘܠܒܢܝܐ ܘܕܘܠܒܢܝ ܗܕܝܐ، ܠܝܬ ܗܘܐ فرق ܒܝܢܘܬܝܗܝ. ܦܐ ܒܥܝ ܗܘܐ ܕܗܘܠܗ ܡܝ ܐܝܩܪܬܬܐ ܚܕ ܗܘܠܗ، ܡܝܩܡ ܟܗܢܐ ܡܕܒܪܢܐ ܘܪܝܫܢܐ ܕܗܘܠܗ ܢܩܚܝܬܐ ܡܢܐ ܥܝܡܢܬܐ. ܐܝܢܐ ܩܕ ܡܝܬܝ ܐܢܐ ܥܝܡܢܐ ܚܠܘܢܝܕܐ، ܐܝܢܐ ܩܝܡܐ ܚܬܐ ܐܫܡܗ ܝܘܚܢܢ، ܡܝ ܚܢܘܢܐ، ܡܝ ܚܒܪܐ ܕܚܢܘܢܐ، ܘܚܢܝܐ ܘܚܘܒܐ، ܡܘܚܐ ܡܚܬܐ ܘܟܬܘܐ ܠܗ ܚܘܬܐ ܒܠܚܘܕܐ ܦܐܫܐ ܒܚܝܐ. ܥܡܪܗ 60 ܫܢܝܐ ܥܒܪ ܠܝ ܡܕܪܫܬܐ ܕܝ ܥܕܬܐ ܕܐܢܐ ܐܪܒܥܝ ܣܗܕ̈ܐ ܒܡܪܕܐ، ܘܓܠܒܐ ܝܘܠܦܐ ܟܫܝܪܐ ܗܘܐ ܒܫܘܪܐ ܙܪܝܙܐ ܗܘܐ، ܕܐܝܡܐ ܐܘ ܙܒܢܝܕܐ ܡܫܦܥ ܗܘܐ ܠܗ ܗܝ ܘܐܚܪ̈ܢܝܕܐ، ܒܝܢܘܬܝܗܝ ܐܢ ܬܪܝ ܡܐ ܐܒܕ ܥܡܘܢܝܕܐ، ܕܐܝܡܐ ܙܪܝܙܐ ܗܘܐ، ܕܐܝܡܐ ܦܠܚܝ ܗܘܐ، ܚܦܝܛܐ ܗܘܝܢܐ ܒܬܫܡܫܬܐ ܕܝ ܥܕܬܐ ܡܢ ܥܡܘܬܝܗܝ ܗܢܟ 60 ܫܢ̈ܐ، 7 ܫܢ̈ܐ ܗܠ ܕܗܘ ܥܡܪܗ 12 ܫܢ̈ܐ، ܕܩܪܐ ܠܗ ܬܡܐ، ܝܠܝܦܝ ܐܘ ܝܘܠܦܢܐ ܕܠܘܙܡ ܗܘܐ ܠܗ ܗܢܟ ܬܡܐ ܓܘ ܕܝ منطقة، ܕܝ ܕܘܟܬܐ ܬܡܐ ܟܬܘܐ ܒܡܪܕܐ ܕܘ ܥܡܐ، غير ܡܘ ܝܘܠܦܢܐ ܡܫܝܚܝܐ ܟܬܘܐ ܠܗ ܣܢܝܩܘܬܐ ܐܠܗ ܗܢܐ ܡܕܝܡܝ ܗܘܐ ܐܥܠܗ ܕܐܝܡܐ ܓܠܒܐ. ܡܚܬܐ ܒܡܝܚܐ ܕܗܘܐ ܕܝܪܘܝܐ، ܒܣ ܐܘ ܒܒܝܕܐ ܓܠܒܐ ܠܐ ܒܥܐ ܕܗܘܐ ܗܘܐ ܕܝܪܘܝܐ، ܠܐܢ ܚܕ ܐܒܪܘ ܠܚܘܕܐ ܟܬܘܐ ܠܗ، ܘܐܒܪܢ ܣܐ ܠܐ ܒܥܝ ܗܘܐ ܕܐܙܠ ܗܘܐ ܕܗܘܐ ܗܘ ܣܐ ܕܝܪܘܝܐ، ܝܥܢܝ ܒܡܥܢܐ ܕܐ، ܐܘ ܒܡܥܢܐ ܕܫܓܝܐ ܕܘ ܥܡܝܕܢ، ܐܘ إنسان ܐܝܩܪܬܐ ܟܡܚܫܘܥܐ ܐܝܢܐ ܩܕ ܠܐ ܗܘܐ ܠܗ ܝܘܪܘܬܐ ܕܐܘܬܐ ܢܫ̈ܐ ܒܕܘܟܬܐ ܕܐܢܐ ܕܢܩܝܠܝ ܡܚܝܢܝ. ܝܘܪܘܬܐ ܡܘ طرف ܕܘ ܐܒܪܘ. ܡܘ طرف ܐܝܢܐ ܩܕ ܐܝ ܒܒܘ ܡܝܫܢܢ ܡܚܝܢܝ ܘܐܒܪܢ ܣܐ ܓܕܘܐ ܕܝܪܘܝܐ ܠܐ ܓܕܘܐ ܠܗ ܢܥܝܡܐ ܒܡܥܢܐ ܕܐ ܗܢܟ ܠܓܘ ܕܝ عادة ܕܘ ܥܡܐ ܬܡܐ، إنه ܐܝܩܪܬܐ ܩܫܝܥܐ، ܝܥܢܝ ܠܐ ܦܐܫܐ ܝܘܪܘܬܐ ܠܐ ܦܐܫܐ ܢܫ̈ܐ. ܒܣ ܐܝ ܚܘܒܬܝ ܡܫܠܗܒܐ ܐܒܐ، حتى ܨܠܘܬܝ ܥܡܢ ܦܛܪܝܪܟܐ ܥܒܕܠܠܗ ܣܐ، ܕܪܘܚܡ ܗܘܐ ܐܝܩܪܬܐ ܓܠܒܐ ܘܪܘܚܡ ܗܘܐ ܗܝ ܣܐ، ܓܪܒ ܠܗ ܕܡܟܠܐ ܠܗ ܕܠܐ ܗܘܐ ܕܝܪܘܝܐ ܠܫܢ ܕܡܬܒܪ ܠܒܐ ܕܝܡܘ ܘܕܘ ܒܒܝܕܐ ܘܗܢܐ ܡܕܐ ܐܪܥܢܝܐ ܝܘ. ܘإنسان ܐܘܟܐ ܟܡܦܬܟܪ، ܥܡܬܐ ܐܝܢܐ ܩܕ ܚܙܐ ܠܗ ܟܠܐ ܠܐ ܩܘܕܪ ܐܠܗ ܘܠܐ ܟܘܒܥ ܕܗܘܐ ܕܝܪܘܝܐ، ܡܪܐ ܠܗ ܐܠܗܐ ܗܘܐ ܥܡܘܟ ܓܡܘܝܬܘ. ܛܠܒ ܠܗ ܡܘ ܒܒܝܕܐ ܕܐܘ ܒܒܘ ܕܫܒܩ ܠܗ ܡܠܝ ܒܗ ܟܠܗ ܕܐܙܐ ܗܘܐ ܕܝܪܘܝܐ ܘܚܘܕܡ ܐܝ ܥܕܬܐ. ܘܒܒܐ ܩܡܝܬܐ ܐܡܪ ܗܘܐ ܠܗ ܠܐ، ܒܣ ܒܬܪ ܟܝܡ ܕܚܙܐ ܠܗ ܟܠܗ ܡܠܝ ܒܗ ܟܠܗ ܟܐܡܪ، ܐܡܪ ܠܗ ܐܢ ܛܪ ܠܘܟ ܙܒܢܐ، ܙܘܟ ܝܘ ܡܓܪܒ ܝܘ، ܐܢ ܛܪ ܠܘܟ ܙܒܢܐ، ܠܫܢ ܕܘܥܪܬ ܢܩܐ ܚܝܬܐ. ܗܝ ܕܡܟܡܠ ܐܝ ܫܬܐ ܕܟܬܒܗ ܣܝܘܡܐ ܕܨܥܘܢܐ، ܣܝܘܡܐ ܕܩܘܢܝܕܪ ܗܘܐ ܒܨܢܥܐ ܕܘ ܒܒܝܕܗ، ܝܙܘܟ ܠܘܟ ܙܒܢܐ ܘܒܬܪ ܟܕܥܪ ܢܩܐ ܚܝܬܐ، ܐܡܪ ܠܗ ܬܪܘܐ. ܒܣ ܟܘܒܥܢܐ ܐܒܪܟܘܬܝܕܘܟ، ܘܒܒܐ ܐܡܪ ܠܗ، ܙܒܛ ܠܗ ܐܝܕܗ، ܐܡܪ ܠܗ ܠܗ، ܥܠ ܡܕܝ ܕܡܚܟܐ ܠܗ، ܐܡܪ ܠܗ ܠܗ، ܐܠܗܐ ܗܘܐ ܥܡܘܟ. ܘܗܝ ܦܝܫܐ ܒܠܒܝ ܗܬܐ دائما، ܟܠ ܢܩܠܐ ܡܪܟܝܬܐ ܐܒܪܟܘܬܐ ܕܒܒܝ، ܐܡܪ ܠܗ ܠܝ ܐܠܗܐ ܗܘܐ ܥܡܘܟ. ܘܡܕܐ ܓܠܒܐ ܛܒܐ ܡܢܦܥܘܢܐ ܗܢܘ ܝܢܐ ܩܕ ܕܚܕ ܒܪܢܫܐ ܟܘܚܘܙܐ، ܘܝܡܘ ܒܒܐ، ܘܦܛܪܢ ܚܝܕܐ، ܘܟܠܗ ܟܡܝܠܐ ܐܠܗܐ ܗܘܐ ܥܡܘܟ، لابد ܟܝܬܘ ܐܝ ܒܡܕܐ، ܟܬܝܘ ܡܐ ܐܠܗܐ ܗܬܐ، ܕܣܝܡ ܠܗ ܓܘ ܡܟܡܠܐ. ܡܘܚܐ ܐܙܐ ܠܝ ܕܝܪܘ ܕܟܘܪܟܡܘ ܕܘ ܙܥܦܪܢ، ܕܦܐܫ ܐܝ ܒܙܒܢܐ ܝܪܝܟܐ ܒܝܘܠܦܢܐ، ܘܡܬܡܐ ܝܢܐ ܩܕ ܗܘܝ ܥܡܪܗ 15، 16 ܫܢ̈ܐ، ܣܠܩ ܠܝ ܕܝܪܘ ܕܢܘܛܦܐ. ܕܢܘܛܦܐ ܚܢܐ ܓܒܝܢܐ، ܕܐܘܢ ܒܥܝܢܝ ܚܙܝܘ ܠܝ، دائما، دائما ܣܬܘܩܝܬܐ ܟܬܘܐ ܡܝܐ، ܢܘܩܛܘܐ ܡܝܫܝܢܐ، ܬܦܝ ܡܕܝ ܕܝܪܘ ܢܘܩܛܘܐ ܢܘܩܛܘܬܐ دائما ܕܡܝܐ، ܘܠܐ ܬܝܡܝ ܐܡܢܟ، ܘܢܘܫܐ ܠܐ ܝܕܥ ܐܡܢܟ ܡܐܝܟܐ ܐܬܢܘܐ، ܡܘܫܩܦܘܬ ܟܬܘܐ ܠܐ ܠܥܠܡܝ ܕܝܪܘ، ܕܝܢ ܕܐܬܪܐ، ܕܝܢ ܕܐܬܪܐ. ܝܥܢܝ ܢܘܩܛܐ، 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 ܢܘܩܛܐ ܗܘܐ دائما، ܡܘܚܐ ܐܡܝܪ ܐܠܐ ܕܝܪܘ ܕܢܘܛܦܐ. ܒܘ ܙܒܢܢܐ ܕܝܕܗ ܗܝ، ܕܦܐܫ 7 ܫܢ̈ܐ ܬܡܐ، ܒܠܝ ܒܡܘ ܕܦܐܫ ܬܡܐ، ܘܡܘܟܠܕܐ ܡܢܩܐ ܗܘܐ ܓܠܘܢܐ، ܡܢܩܐ ܗܘܐ ܡܝܕܘܢܐ، ܕܘܡܐ ܘܦܝܪܐ ܡܝܕܘܢܐ، ܟܬܘܐ ܝܢܐ ܥܝܕ ܕܕܘܡܐ مهم، ܕܝܘ ܥܝܘܬܐ ܡܝܕ ܟܘܝܘܥܐ، ܡܝܪܥܘ ܡܪܒܐ ܗܘܐ ܪܘܚܗ. دائما ܡܪܬܚ ܗܘܐ ܠܗ، ܘܚܝ ܗܘܐ ܠܗ ܐܝܢܐ ܩܕ ܡܫܦܝ ܗܘܐ، ܒܘܫ ܟܠ ܡܪܒܐ ܗܘܐ ܠܗ ܪܘܚܗ، ܠܐ ܐܟܝܠܗ ܒܣܪܐ ܒܬܪ ܡܕ ܐܙܐ ܠܝ ܕܝܪܘ، أبدا ܠܐ ܐܟܝܠܗ ܒܣܪܐ. ܗܘܠ ܕܘܫܘܢܝܕܗ ܣܠܐ ܗܘܐ ܐܟܝܠܗ. ܘܒܚܠܐ ܕܘܫܘܢܝܕܗ ܟܘܚܘܙܝܢ ܠܩܝܐ ܠܗ ܒܣ ܒܣܪܐ ܠܚܘܕܗ ܠܐ ܐܟܝܠܗ، ܠܐ ܐܟܝܠܗ ܡܠܚܐ ܠܩܝܐ، ܡܠܚܐ ܘܙܝܬܐ ܡܫܚܐ، ܡܘܟܐ ܘܝܕܐ ܟܬܘܐ ܠܗ ܟܝܘܐ، ܡܘܚܐ ܠܐ ܐܟܠ ܗܘܐ ܗܢܟ ܡܢܝܥܐ ܗܘܐ ܡܗܢܟ، ܘܐܘܢ ܒܥܝܢܝ ܕܚܙܐ ܠܝ ܒܘ ܙܒܢܐ ܕܦܐܫܢܐ ܓܒܗ ܬܡܐ، ܕܚܙܐ ܠܝ، ܡܚܬܘܐ ܒܓܘ ܕܡܘܟܠܕܐ دائما، ܡܚܬܘܐ ܡܝܐ ܩܝܪܐ. ܠܬܪܝ ܡܝܕܘܢܐ، ܚܕ ܡܝܢܗ، ܐܝ ܡܥܕܐ ܛܒ ܟܡܩܒܠܐ ܘܡܝܕ ܟܬܝܘ ܩܝܪܐ، ܡܘ ܡܘܟܠܐ، ܠܐ ܪܬܘܚܐ ܘܠܐ ܫܚܘܢܐ، ܐܝ ܡܥܕܐ ܟܡܩܒܠܐ ܠܗ ܪܚܛܐ ܝܘ ܠܗ ܓܢܐ، ܘܗܝ ܒܬ ܡܟܬܘܐ ܠܗ ܟܘܝܕܐ ܕܬܘܐ عاجزܐ، ܐܝܢܐ ܩܝܐ ܡܚܣ ܗܘܐ ܒܪܘܚܗ، ܕܟܐܟܠ راحة ܘܒܣܝܡܐ، ܚܕܐ. ܕܬܪܬܝ، ܠܐ ܒܥܐ دائما ܕܡܠܙ ܗܘܐ ܘܐܡܪ ܗܘܐ ܠܢ، ܠܐ ܟܘܝ ܕܡܠܙܝܬܘ ܘܥܝܒܐ ܝܘ ܚܕ ܕܢܘܦܚ ܒܘܟܝ. ܥܝܒܐ ܝܘ، ܠܐ ܟܘܝ ܢܦܚܬ ܒܘܟܝ، ܥܝܒܐ ܝܘ. ܘܠܐ ܟܘܝ ܨܪܦܐ ܣܝܚܬ ܚܕ ܕܬܐ أدب، ܝܥܢܝ، ܣܝܡܬ ܗܘܚܐ ܒܘܟܝ، ܐܕܝ ܫܚܘܢܐ ܠܐ ܟܘܝ ܨܪܦܬ ܠܗ ܨܪܦܐ. ܗܘܪ صبر ܐܫܡܐ، ܗܝܕܝ ܗܝܕܝ ܐܟܠܝ ܘܫܬܝܘ. ܘܡܝܕ ܟܒܥܬ ܫܘܬܬ ܠܗ، ܐܘ ܡܝܕ ܟܒܥܬ ܐܟܠܬ ܠܗ ܡܘܚܐ، ܡܚܬ ܗܘܐ ܗܡ ܠܫܢ ܕܠܐ ܡܠܙ، ܡܚܬ ܗܘܐ ܡܝܐ ܒܡܘܟܠܕܐ، ܗܡ ܠܫܢ ܕܗܘܐ ܗܘܐ ܕܪܘܟܟ ܗܘܐ ܪܩܝܩܐ ܠܫܢ ܕܝ ܡܥܕܐ ܕܣܝ. ܘܡܘܙܕ ܗܘܐ ܣܝ ܐܘ ܡܘܟܠܐ ܒܘܫ ܟܠܐ، ܝܥܢܝ إذا ܐܘ ܡܘܟܠܐ ܢܘܩܘܨܐ، ܡܚܬ ܥܠܗ ܟܘܣܐ ܕܡܝܐ ܙܘܝܘܕܐ، ܒܝܡܟܢ ܙܝܕ ܐܘ ܡܘܟܠܐ ܣܝ، ܝܥܢܝ، ܐܘܟܠ ܗܘܐ ܠܗ. ܠܐ ܬܘܐ ܠܗ أبدا، ܠܐ ܬܘܐ ܠܗ أبدا ܩܛܪܐ ܡܚܝܪܬܐ ܕܘ ܡܘܟܠܐ. ܒܘ ܙܒܢܐ ܕܟܬܘܐ ܗܝ ܪܒܐ ܣܬܐ ܘܟܬܘܐ ܚܣܝܘ ܣܬܐ، ܠܐ ܡܒܕܠ ܠܗ ܐܝ ܥܕܐ ܕܟܬܘܐ ܡܩܡ ܕܒܘ ܙܒܢܐ ܕܟܬܘܐ ܗܝ ܕܝܪܘܝܐ، ܐܘ ܫܪܘܝܐ حتى ܕܝܪܘܝܐ ܣܝܡ ܗܘܐ ܠܗ. ܥܠ ܐܘ ܡܕܐ ܕܘ ܡܘܟܠܐ ܫܦܩܘܢܐ ܣܝܕܢܐ، ܥܠ ܐܘ ܡܕܐ ܕܘ ܡܘܟܠܐ ܕܡܠܘܟ، ܕܡܠܝ ܕܘ ܒܣܪܐ ܠܐ ܐܟܝܠܗ، ܠܐ ܚܣܝܐ ܟܚܘܝܩܐ ܕܘܟܠܝ ܒܣ ܗܝ ܠܐ ܐܟܝܠܗ. حتى ܐܝܢܐ ܩܕ ܟܬܘܐ ܩܡܘ ܡܘܬܐ ܟܝܒܐ ܒܒܝܬ ܟܪܝܗܐ ܕܡܪܕܐ ܗܘܐ ܠܗ ܡܝܐ ܕܘ ܒܣܪܐ، ܒܠܝܘܢܓ ܠܐ ܡܩܒܠܗ. ܠܐ ܬܘܚܐ. ܒܠܐ. ܝܥܢܝ ܗܝ ܐܘ ܒܥܘܐ ܕܡܘܢܥ ܪܘܚܗ ܒܚܘܕܪ ܒܘ، ܘإذا ܐܬܢ ܡܩܕܡ ܠܗ ܗܝ ܒܒܝܬ ܟܪܝܗܐ ܡܩܕܡ ܠܗ ܒܠܝܘܢܓ ܕܒܣܪܐ، طبعا إذا ܠܐ ܟܘܕ ܥܠܝܬܘ ܡܕܐ ܡܢܗ، ܒܣ إذا ܟܘܕ ܟܬܝܘ ܒܠܝܘܢܓ، ܟܬܝܘ ܒܣܪܐ ܐܝܒܗ، ܠܐ ܟܘܕ ܐܘܟܠܗ ܫܪܘܠܗ، ܠܐ ܟܘܕ ܬܘܪ ܗܝ حتى ܐܘ ܡܕܐ، ܠܫܢ ܕܩܘܕܪ ܕܡܩܘܐ ܗܝ ܐܘ ܨܒܝܘܢܐ ܕܟܬܝܘ ܩܘܝܐ، مقابل ܕܐ ܫܗܘܐ ܕܘ ܥܠܡܢܐ، ܗܝ ܣܝ ܡܚܪܒܐ مقابل ܕܘ ܫܝܕܐ دائما. مهم ܝܘ ܓܠܒܐ ܚܕ ܐܘܕܥ ܡܢ ܣܝܡ ܗܘܐ، ܒܘ ܙܒܢܐ ܕܟܬܘܐ ܒܕܝܪܘ، ܕܝܢ ܕܐܬܪܐ ܡܠܡ ܢܘܛܦܐ ܡܢ ܣܝܡ ܗܘܐ ܬܡܐ. ܩܘܪܐ ܗܘܐ ܟܬܒ̈ܐ ܫܪܘܠܗ ܝܘ، غير ܡܐ ܟܬܒ̈ܐ ܡܬܪܓܡ ܗܘܐ ܟܬܒ̈ܐ ܓܠܒܐ ܡܬܪܓܡ ܠܗ ܚܘܣܘܝܐ، ܕܩܘܕܘܫ ܥܕܬܐ ܘغير ܡܝܢܝܗܝ ܕܘ ܘܩܬܢܐ ܕܟܬܢܐ ܗܘܐ ܕܘ ܐܚܢܐ ܒܓܘܗ ܕܘ ܛܟܣܐ ܥܕܬܢܝܐ، ܕܘ ܫܘܪܐ ܕ8 ܚܘܫܒܐ ܕܡܩܡ موعد ܕܡܘܠܕ ܡܪܢ ܝܫܘܥ ܡܫܝܚܐ ܡܬܪܓܡ ܠܗ ܚܘܣܘܝܢܟ، ܠܫܢ ܠܘ ܥܪܒܘܝܐ ܣܬܐ، ܠܘ ܛܘܪܘܝܐ ܠܐ ܡܬܪܓܡ ܠܗ أبدا، ܠܐ ܒܥܐ ܡܬܪܓܡ حتى ܠܘ ܕܥܘܐ ܛܘܪܘܝܐ، ܡܫܓܠ ܗܘܐ ܛܘܪܘܝܐ ܛܘܪܘܝܐ. ܠܐ، ܠܐ ܡܫܓܠ ܗܘܐ ܛܘܪܘܝܐ، ܠܐ ܕܥܘܐ ܛܘܪܘܝܐ، ܠܐ ܒܥܐ ܕܐܘ ܕܥܘܐ ܛܘܪܘܝܐ ܣܝ، ܠܐܢ ܐܘ ܡܪܘܐ ܐܘ ܛܘܪܘܝܐ ܦܠܩܘ ܡܘ ܠܗ ܠܫܢܐ ܣܘܪܝܝܐ، ܘܒܣ عابر ܐܝܒܗ ܡܐ ܠܗ غلبة، ܠܐ ܛܒܐ ܠܐ ܫܦܝܪܐ، ܡܘܚܐ ܚܛܝܬܘ ܟܚܘܙܝܢܐ، ولو ܠܐ ܚܛܝܬܘ، ܒܣ ܟܚܘܙܝܢܐ ܠܗ ܚܛܝܬܘ ܒܚܩ ܕܘ ܠܫܢܐ، ܚܕ ܐܘܬܐ ܡܬܪܓܡ ܐܘ ܠܫܢܐ، ܐܘ ܐܘ ܚܘܣܐ ܕܟܡܝܢܐ ܕܡܝܢܐ ܡܬܪܓܡ ܠܗ ܠܘ ܛܘܪܝܐ. ܩܝ ܐܘ ܛܘܪܝܐ ܠܬܠܗ ܐܡܝܪܐ ܕܐܟܡܝ ܠܗ ܟܕܘܡܝ ܕܟܝܬܘ ܒܓܘܗ، ܕܘ ܠܫܢܐ ܟܬܒܢܐ ܕܟܝܬܘ. ܘܣܘܪܝܬܐ ܕܝܡܐ ܟܘܢܐ ܣܘܪܝܬ ܠܘ ܛܘܪܝܐ. ܟܘܬܪܐ، ܟܥܒܪܐ ܒܓܘܗ ܡܐ ܠܗ ܟܬܘܢܐ عربي، ܟܬܘܢܐ كردي، ܟܬܘܢܐ تركي، ܡܕܘܢܐ غلبة، حتى ܦܪܣܘܝܐ ܡܐ ܠܗ ܟܝܬܘ ܒܓܘܗ ܕܘ ܛܘܪܝܐ، ܕܐܘܡܪ ܘܐ ܐܚܢܢ ܡܕܪ ܒܕ ܡܠܦܝܢܐ ܐܘ ܠܫܢܐ ܕܢ، ܟܡܠܦܝܢܐ ܠܫܢܐ ܢܘܟܪܝܐ. ܠܐ ܡܗܝܡܢܐ ܐܘ ܠܐ ܢܥܝܡܐ ܡܠܦܝܢܐ ܠܗ، ܡܘܚܐ ܠܐ بعد ܗܘܐ ܬܘܪܓܡܐ ܒܫܘܪܐ، ܘبعد ܩܘܪܐ ܐܘ ܟܬܒܘܟ ܕܟܬܝܘ، ܣܦܪܝܘܬܐ ܛܒܬܐ ܟܦܝܫܘ ܐܝܢܩܝܐ، ܒܠܐ ܒܢܥܝܡܐ، ܒܠܐ ܒܕܝܠܝܦܐ، ܒܠܐ ܒܕܐܢ ܕܟܒܥܝ ܕܡܗܝܡܢܐ، ܕܐܢ ܕܟܒܥܝ ܕܦܗܡܝ ܣܬܐ، ܥܡ ܙܒܢܘ ܗܝܕܝ ܗܝܕܝ ܟܕܝܠܦܝ. ܕܡܝܢܐ ܣܬܐ ܒܠܟܝ ܚܣܝܘܕܘ ܠܒܢܝ، ܢܥܘܡ ܦܐܝܩ، ܢܥܡܢ ܩܪܒܫܝ، ܗܢܝ ܟܠܗ ܒܘ ܒܝܬܘ ܠܐ ܡܫܓܘܠܝ ܣܘܪܝܬ، ܝܥܢܝ ܛܘܪܝܐ. ܗܢܟ ܗܘ ܡܢ تركي ܡܫܓܘܠܝ ܗܘܐ، ܘܗܝ عربي ܡܫܓܠܐ، ܡܬܝܩܢ ܒܘ ܒܝܬܘ، ܒܢܥܡܘܬܘ ܝܥܢܝ. ܐܝ ܟܝܬܘ ܬܠܘܬܐ شخص، إذا بغلبة ܝܥܢܝ ܟܝܬܘ ܝܥܢܝ ܡܐ ܒܚܝܪܐ ܕܘ ܠܫܢܐ ܝܥܢܝ. ܡܐ ܟܝܬܘ ܐܡ ܡܠܦܢ ܕܘ ܠܫܢܐ، ܡܐ ܐܩܘܝܐ، ܡܐ ܗܢܐ ܡܕܦܥܘܢܐ ܡܣܬܪܘܢܐ ܥܠ ܐܘ ܠܫܢܐ ܣܘܪܝܝܐ بالخاصة، ܟܝܬܘ غلبة ܡܢܝܗܝ ܕܠܬܐ ܐܘ ܠܫܢܐ ܣܘܪܝܝܐ. ܠܐ ܛܘܪܝܐ، ܠܐ ܣܘܪܝܝܐ ܕܡܫܓܘܠܝ ܗܘܐ ܕܡܝܢܐ، ܒܠܟܝ ܒܐܘܪܗܘ ܟܝܬܘ ܐܢܫ̈ܐ ܕܡܝܢܐ ܟܕ ܡܠܦܢܐ ܐܒܪܗܡ ܢܘܪܘ، ܐܘ ܠܫܢܐ ܗܝ ܒܘ ܒܝܬܘ ܣܘܪܝܝܐ ܡܫܓܘܠܐ ܒܝܬܘ، ܟܬܒܘܢܐ ܡܫܓܘܠܐ ܒܝܬܘ، ܠܟ ܡܚܟܝܢܐ ܥܠܗ، ܒܣ ܡܚܟܝܢܐ ܐܚܢܢ ܥܠ ܡܠܦܢܐ ܢܥܘܡ ܦܐܝܩ، ܐܘ ܡܚܟܝܢܐ ܥܠ سيدنا ܡܪܝ ܦܝܠܘܟܣܝܢܘܣ ܝܘܚܢܢ ܕܘܠܒܢܝ، ܐܘ ܡܚܟܝܢܐ ܥܠ ܬܠܡܝ̈ܕܐ ܕܗ، ܥܒܕ ܡܣܝܚ ܝܘܚܢܢ ܩܪܒܫܝ، ܐܘ ܠܫܢܬܐ ܗܢܘ ܥܪܒܘܝܐ ܗܘܐ، ܠܬܘܐ ܢܘ، ܐܘ ܬܘܪܟܘܝܐ ܗܘܐ. ܠܬܘܐ ܗܝ ܬܘܪܟܘܝܐ ܡܫܓܘܠܝ ܗܘܐ. ܘܢܦܝܩܝ ܗܢܝ ܐܒܚܝܪܐ، ܐܛܘܐ، ܐܦܘܗܘܡܐ، ܐܝܠܝܦܐ، ܐܡܠܦܢܐ ܕܘ ܠܫܢܐ ܣܘܪܝܝܐ، بالخاصة ܘܬܠܡܝ̈ܕܐ ܕܗ ܕܗܝ ܡܦܬܚܪ ܗܘܐ ܐܝܒܗ ܕܟܬܝܘ ܡܪܝ ܝܘܚܢܢ، ܡܪܝ ܦܝܠܘܟܣܝܢܘܣ ܝܘܚܢܢ ܕܘܠܒܢܝ ܟܬܝܘ ܡܠܦܢܐ ܐܝܒܗ، ܐܠܗ بالنسبة ܠܡܠܦܢܐ ܝܘܚܢܢ ܩܪܒܫܝ، وحتى سيدنا ܚܣܝܘ ܝܘܚܢܢ ܕܘܠܒܢܝ ܐܝܢܩܐ ܕܡܒܚܬ ܗܘܐ ܡܢܝ ܡܝܠܦܐ بالخاصة ܡܡܠܦܢܐ ܝܘܚܢܢ ܩܪܒܫܝ، ܘܡܪܐ ܟܬܠܝ ܢܨܚܘܢܐ ܘܫܪܦ ܟܬܝܘ ܐܘ ܬܠܡܝܕܐ ܕܝ، ܝܥܢܝ ܐܘ ܬܠܡܝܕܐ ܡܘܪܘ ܠܝܪܘ ܙܬܪ ܡܘ ܡܠܦܢܐ ܕܗ. ܐܘ ܠܫܢܐ ܕܡܠܦܢܐ المسيح ܩܪܒܫܝ بغلبة ܕܘ ܣܘܪܝܝܐ، غلبة ܩܘܝ ܗܘܐ ܙܬܪ ܡܢ سيدنا ܚܣܝܘ ܡܪܝ. ܥܠ ܐܘ ܡܕܐ ܕܟܡܐ ܕܟܒܥܝ ܡܚܟܝܢܐ ܗܪܟܐ، ܡܕܐ ܬܫܥܝܬܐ ܙܥܘܪܬܐ ܥܠ ܩܪܒܫܝ ܒܬܪ ܡܕ ܩܡܝܕܐ، حتى ܩܪܒܫܝ ܟܬܘܒܐ ܝܠܗ، ܡܫܪܐ ܝܠܗ ܕܟܘܬܒ ܒܘ ܟܬܒܐ ܕܡܘ ܙܠܝܚܘ، ܐܝܫܬܐ ܕ19، ܥܘܡܪܗ 15 ܫܢ̈ܐ ܗܘܐ. ܡܠܦܢܐ ܥܝܣܐ ܓܘܪܝܐ، ܥܝܣܐ ܝܘܣܦ، ܟܘܐ ܗܪܟܐ ܒܣܘܕܪܬܠܝܐ، ܢܩܠܐ ܡܚܟܐ ܠܗ ܗܝ ܡܥܘܢ ܗܘܐ ܒܘ ܛܒܘܥܐ ܕܐ ܟܬܒܐ ܕܗ ܒܡܛܒܥܬܐ ܕܥܠܝܡܐ ܒܩܡܫܠܘ. ܟܘܡܪ ܘܬܢ ܗܘܐ ܐ ܟܬܒܐ ܕܕܘܠܒܢܝ ܘܟܕ ܩܘܪܝܢܢ ܘܛܒܥܝܢܢ. ܟܕ ܢܩܐ ܗܘܐ ܕܚܢܓܝ ܡܠܙ ܗܘܐ ܕܘܠܒܢܝ ܟܕ ܡܪܗ ܠܢܫ̈ܐ ܗܘܟܐ ܙܒܛ ܗܘܐ ܘܩܢܝܐ ܗܘܟܐ ܡܠܙ ܗܘܐ، ܠܐ ܡܩܪܘܝܐ ܗܘܐ ܐܘ ܦܗܡܝܐ ܝܠܗ ܓܠܛܐ، ܡܪܙܘܐ ܝܢܐ ܣܝ ܡܠܦܢܐ ܩܪܒܫܝ، عبد المسيح ܩܪܒܫܝ ܡܝܢܐ ܡܠܦܢܐ ܘܚܒܪܢܐ ܒܠܟܝ ܓܠܛܐ ܚܙܝ ܬܪܝܣܐ ܡܠܘ، ܐܝ ܕܪܒܢܐ ܡܬܪܣܢܐ ܘܡܠܦܢܐ ܕܝ ܠܐ ܟܘܐ. ܠܐ ܬܝܘ ܡܕܐ ܡܬܓܕܫܢܐ، ܡܐ ممكن ܟܕ ܟܡܝ ܒܘ عربي ܢܘ ܕܟܘܬܒ ܗܘܕܘ، ܠܐ ܟܘܐ ܕܟܘܬܒ ܗܘܕܘ. ܘܗܘܟܐ ܫܪܘܪܐ ܠܐ ܟܘܬܒ ܗܘܕܘ، ܐܚܢܢ ܫܪܘܪܐ ܠܐ ܩܕܪܝܢܐ ܩܘܪܝܢܐ غلبة ܠܩܘܬܘ. ܟܬܒܬܐ ܕܗ ܡܫܝܠܝ ܗܘܐ ܝܢܐ ܡܝܢܐ ܡܢܝܘ ܗܢܘ، بالخاصة ܒܫܬܐ 1966 ܟܘܝܢܐ ܬܡܐ، غلبة ܠܩܘܬܘ ܡܫܝܠܝ ܡܝܢܐ سيدنا ܗܢܘ ܡܢܝ ܗܢܘ، ܚܘܝܪ ܗܘܐ ܠܗ ܡܪܐ ܗܢܘ ܗܘܟܐ ܦܗܡ. ܝܥܢܝ ܟܬܒܬܐ ܕܗ ܐܠܗ ܗܘܐ ܘܡܠܙ ܗܘܐ، ܘܢܛܪ ܗܘܐ ܣܝ ܟܠ ܩܛܝܢܬܐ ܡܝܬܐ ܕܐܘܒܘ ܦܝܪܐ ܕܩܕܪ ܟܘܬܒ ܡܐ ܝܠܗ ܙܘܝܕܐ. ܗܢܘ ܡܕܐ مهم غلبة ܠܓܢܗ، ܐܝ ܙܘܚܬܐ ܕܗ ܒܫܘܪܐ ܒܬܪ ܐܬܝ ܙܒܢܐ، ܐܝ ܙܘܚܬܐ ܕܗ ܠܬܘܐ ܡܘ ܟܐܒܘ ܘܠܬܐ ܐܘ ܡܘܬܐ، ܠܐ ܙܘܥܐ ܡܘܬܐ أبداً، ܚܕܝܪܐ ܗܘܐ ܠܘ ܡܘܬܐ، ܘܗܝ ܚܣܝܘ ܙܗܝܘ ܘܩܕܝܫܐ ܗܘܐ، ܒܣ ܐܝ ܙܘܚܬܐ ܕܗ غلبة ܕܠܘ ܐܙܠܗ ܢܘܦܠ ܐܘ ܩܢܝܘ ܡܝܕܐ، ܘܒܛܠܘ ܐܝ ܟܬܒܬܐ ܕܗܘ ܡܟܬܒܐ ܒܘ ܩܢܝܘ ܕܐܝܕܐ ܕܗܝ ܟܘܬܒ. ܟܡܝ ܕܥܘܐ ܣܬܐ، ܝܥܢܝ، ܚܢܓܝ ܟܬܒܐ ܠܗ ܗܘܢܐ ܦܬܝܚܘ ܘܕܘܟܪܢܐ، memory، ܝܥܢܝ، ܛܘܪܬܘ ܚܕܘܕܐ ܕܚܣܝܘ ܓܘܪܓ ܕܟܬܠܗ. ܘܕܥܘܐ ܕܡܝܢܐ ܒܘ ܟܬܒܢܐ ܕܝܕܝ ܒܦܠܢ ܕܟܬܒ ܟܬܒܠܝ ܥܠ ܦܠܢ ܡܕܐ. ܦܬܚ ܗܘܐ ܗܘܟܐ direct ܘܕܥܘܐ ܗܘܟܐ ܚܢܓܝ ܟܬܒܐ ܠܗ control ܥܠ ܟܬܒܬܐ ܕܗ. ܟܬܠܝ ܒܗܢܐ ܕܝ ܒܘ تقييم ܕܝܕܝ، ܒܘ ܩܘܝܘܡܐ ܕܡܩܝܡܢܘ ܠܗ ܐܝ شخصية ܡܢܝܘ، ܡܠܦܢܐ غلبة ܒܚܝܪܐ ܗܘܐ، ܡܠܦܢܐ غلبة ܝܠܝܦܐ ܗܘܐ، حتى ܐܡܐ ܥܪ̈ܒܘܝܐ ܕܟܘܕܢܘ ܚܡܝܢܝܗܝ، ܟܬ ܥܒܕܐ ܗܘܐ 26 ܠܫܢ̈ܐ ܐܠܡܢܘܝܐ، دائما ܐܘܬܐ ܗܘܐ، ܟܠ ܫܢܬܐ تقريبا ܐܘܬܐ ܗܘܐ، ܕܗܘܐ ܟܐܝܘܐ ܟܠ ܬܠܬܐ ܫܢ̈ܐ ܩܘܬܐ ܕܠܘ، ܟܠ ܫܢܬܐ دائما ܐܘܬܐ ܗܘܐ ܢܘܚܙܝܠܝ ܬܡܐ ܓܒܐ، دائما ܩܘܪܐ ܗܘܐ ܠܗ ܒܝܬ ܐܪ̈ܟܐ ܕܥܠ ܪܓܠܐ ܒܝܘܬܐ. ܝܥܢܝ ܒܝܬ ܐܪ̈ܟܐ، كتبخانة، ܟܬ ܗܝ بشخصية ܒܠܚܘܕܐ ܘܩܝܡܐ ܥܠ ܪܓܠܐ. ܡܢ ܚܒܪܐ ܕܓܡܫܝܠܬ ܠܗ ܠܚܣ ܝܘܚܢܢ ܕܘܠܒܢܝ، ܐܘܓܐ ܐܘ ܦܘܢܘܝܐ ܗܢܘ ܟܕ ܡܪܟܢܐ ܒܦܠܢ ܕܘܟܬܐ. ܘܠܘ ܟܠ ܐܢܫܐ ܟܝܒܗ ܗܘ ܚܕ ܗܘܐ ܒܫܘܪܐ. ܐܘ ܟܬܒܐ ܩܕܝܫܐ ܟܠܗ ܥܠܗ ܒܥܒܕܐ ܗܘܐ ܠܗ ܟܡܝܠܐ. ܘܟܠ ܡܕܝ ܕܡܫܝܠܬ ܡܢܗ، ܒܩܛܝܢܬܐ ܕܐܕܐ، ܒܕܩܝܩܐ ܕܐܕܐ، موفق ܠܗ، ܘܡܪܟܢܐ ܒܦܠܢ ܕܘܟܬܐ. ܡܘܚܐ ܓܠܒܐ ܢܘܗܪܐ ܢܗܝܪܐ ܗܘܐ، ܕܥܒܕܐ ܗܘܐ ܐ ܟܬܒܐ ܩܕܝܫܐ، ܥܒܕܐ ܗܘܐ ܐܝ ܣܦܪܝܘܬܐ، ܥܒܕܐ ܗܘܐ دائما مكتب ܙܒܢܐ ܕܘ ܥܡܐ، ܟܠ ܡܕܝ ܡܕܝܕܐ ܓܠܒܐ ܛܒܐ ܘܝܠܝܦܐ ܗܘܐ ܒܗ. ܐܒܘܢܐ ܡܪܝ ܪܦܝ، ܕܘܒܝܢܐ ܡܠܬܐ ܠܘ ܡܠܦܢܐ ܣܪܕܢܐ ܦܠܫܡܘ، ܗܬܣܐ ܡܬܢ ܚܫܡܐ ܒܬ ܕܡܟܡܠܬ، ܕܝܣܐ ܟܝܒܢ ܕܥܪܝܢܐ. ܗܬ ܡܢ ܟܝܒܘܟ ܕܡܚܟܬ ܠܢ، ܝܥܢܝ، ܗܘܚܐ spontané ܥܠ 50 ܫܢ̈ܐ ܘܥܠ ܐܘ ܗܕܘܢܐ ܕܕܘܠܒܢܝ، ܐܘܢܐ ܒܬܪ ܓܕ ܐܬܝܢܐ ܠܚܣ ܬܝܘܦܘܠܘܣ ܒܗܢܡ ܐܫܡܘ ܒܩܦܝܣܘܬܐ ܥܠܗ ܣܐ، ܒܣ ܡܟܡܠܝܢܐ ܫܡܐ ܐܚܪܢܐ ܥܠ ܕܘܠܒܢܝ ܒܬܪ ܕܘܒܝܢܐ. ܬܝܘܦܘܠܘܣ ܒܗܢܡ. ܬܘܕܝ ܣܓܝ ܚܒܪܘ ܐܘܓܝܢ. ܣܚܪܢܐ ܓܠܒܐ ܕܟܬܝܘ ܢܩܚܪܬܘ ܗܪܟܐ ܒܐܣܝܪ̈ܐ ܐܬܝܒ̈ܐ، ܘܡܝܩܡ ܟܠ ܡܕܝ ܟܪܚܡܢܐ ܕܡܢܐ إنه ܐܘ ܚܠܡܢܝܕܝ ܗܘܝ ܛܒܐ، ܬܠܬܐ ܝܪ̈ܚܐ ܟܐܝܘܐ ܠܝ، ܘܬܘܕܝ ܠܟܠ ܐܢܫ̈ܐ ܘܟܠ ܚܒܪ̈ܢܐ، ܬܘܕܝ، ܬܘܕܝ ܠܒܝܟܘ، ܕܡܬܠܦܢܐ ܠܝ ܘܕܡܛܡܢܝ ܥܠ ܐܘ ܚܠܡܢܝܕܝ، ܘܢܘ ܕܝܡܢܝ ܛܒܐ ܢܘ، ܘܦܨܘܚܐ ܢܘ ܕܟܬܢܘ ܓܠܒܐ ܗܪܟܐ، ܘܫܒܗܘܪܐ ܝܘ، ܪܒܐ ܠܫܢ̈ܐ ܕܐܕܝܐ ܕܟܬܒܢܘ ܘܕܟܡܫܓܠܢܘ ܥܠ ܐܒܘܢ ܡܥܠܝܐ ܘܡܝܩܪܐ ܚܣܝܘ ܝܘܚܢܢ ܕܘܠܒܢܝ، ܘܦܨܝܚܘܬܐ ܪܒܬܐ ܗܫ ܢܩܚܪܬܐ ܥܠ ܐܒܘܢ ܡܥܠܝܐ ܚܣܝܘ ܦܘܠܘܣ ܒܗܢܢ. ܦܐܝܬ 50 ܫܢ̈ܐ. طبعا، ܐܒܘܢ ܡܥܠܝܐ ܚܣܝܘ ܝܘܚܢܢ ܕܘܠܒܢܝ ܒܫܪܪܐ ܐܢܐ ܫܡܥܢܐ ܓܠܒܐ ܐܥܠܗ، ܡܝܥܠܬܐ ܕܒܒܝ ܡܘܣܝܩܪܐ ܓܒܪܝܠ ܐܣܥܕ ܡܚܟܐ ܠܗ ܐܥܠܗ ܫܡܘܝܐ ܡܘ ܕܦܬܚ ܠܝ ܥܝܢܝ ܒܒܪܝܬܐ، ܘܟܠܢܐ ܩܐ ܡܚܟܐ ܗܘܐ ܐܥܠܗ، ܘܐܝܡܘܬܐ ܕܥܕܢܐ، ܘܐܝ ܝܬܘܡ̈ܐ ܕܟܠܗ ܟܬܘܢ عايش ܥܡ ܚܕܘܕܐ ܘܗܠ 300، 400 ܝܬܘܡ̈ܐ، ܒܬܪ ܡܘ ܣܝܦܐ طبعا ܕܡܬܠܐ ܡܘ ܥܡܝܕܢ ܬܡܐ، ܒܥܕܢܐ ܕܢܦܝܩܝ طبعا ܡܚܐ ܨܒܪ ܕܘ ܛܘܪܐ ܟܠܗ ܘܡܡܕܝܕ ܘܟܠ ܕܘܟܬܐ. ܘܡܢܝܗܝ طبعا ܡܘܣܝܩܪܐ ܓܒܪܝܠ ܐܣܥܕ، ܦܡܚܟܐ ܗܘܐ ܟܠܢܐ ܩܐ ܥܠ ܐܝ ܐܘܡܬܢ ܘܝܘܬܝܕܐ ܘܕܟܪܐ ܠܗ ܒܓܠܒܐ ܡܩܒܠܢܘܬܐ. ܡܢܝܗܝ ܥܡܘܟ ܚܒܪܘ ܐܘܓܝܢ، ܠܡܓܠܬܐ ܕܚܘܝܕܐ ܒܬܪ ܬܬܡܘܢܝ، ܠܚܒܪܘ ܐܣܟܢܕܪ ܗܠܟܝ، ܠܡܦܩܢܐ ܥܙܝܙ ܣܥܝܕ، ܟܬܫܘ ܒܐܠܡܢܝܐ، ܡܚܬܘ ܠܗ ܒܐܟܣܘܕܘܣ، ܠܡܠܦܢܐ ܓܒܪܝܠ ܐܦܪܝܡ، ܟܬܒ ܠܗ ܩܘܠܐ، ܦܡܬܒܬ ܠܗ ܐܡܕܘ ܢܢܝ ܟܠܗ، ܟܠ ܡܕܝ ܕܟܡܬܒܬ ܐܘܡܬܢܝܘܬܐ ܕܚܣܝܘ ܝܘܚܢܢ ܕܘܠܒܢܝ، ܘܕܝܠܢܐܝܬ ܐܡ ܡܠܦܢ̈ܐ ܕܟܬܘܢ ܬܡܐ، ܡܬܠܐ ܚܕܘ، ܐܘ ܡܕܒܪܢܐ ܕܒܝܬ ܝܬܡ̈ܐ ܐܬܘܪ̈ܝܐ. بالمناسبة، ܐܘ ܟܬܒܐ ܕܡܚܘܝܠܘ ܚܢܐ ܟܝܒܝ ܡܕܘܠܗ. ܐܘ ܟܬܒܐ ܕܡܠܘܟ ܕܒܬܪ 1007. ܐܢܐ ܢܩܐ ܩܡܝܬܐ ܕܚܙܐ ܠܝ ܡܚܘܝܠܗ ܠܝ ܗܢܝܒܠ ܪܘܡܢܘܣ. ܦܡܛܝܢܐ ܠܕܘܟܬܐ ܐܝ ܝܘܠܘܦ̈ܐ، ܐܝ ܝܬܡ̈ܐ، ܡܘܠܗ ܠܝ ܡܪܚܘܠܘ ܚܙܐ ܗܪܟܐ، ܥܠܘܠܘ ܚܙܐ ܠܝ، ܟܘܬܒ ܝܬܡ̈ܐ ܕܐܬܘܪ̈ܝܐ ܕܒܩܝܠܝܩܝ. ܚܙܝܢ ܠܒܪܝܬܐ ܚܪܬܐ، ܡܘܢ ܝܥܢܝ ܗܢܘ ܠܐ ܬܫܘ معقولة ܕܘ ܐܡܪܘ، والله ܚܘܪ. ܟܠܝܢܘ، ܐܢܐ ܟܠܝܢܘ ܠܒܪܝܬܐ ܚܪܬܐ ܠܥܓܒܘ ܚܪܢܘ، ܡܘܢ ܫܘܠ ܡܘܠܗ ܒܡܪܝ ܚܘܪ. ܩܐܡ ܦܬܚ ܠܢ كمبيوتر ܝܕܥܬ ܥܒܪܝܢ ܠܘܠ. ܥܒܪܝܢ ܠܠܘܚܐ، ܟܠܢ ܐܝ ܝܘܠܘܦ̈ܐ ܟܠܗ. ܕܢ ܚܘܓܛܣ، ܡܠܦܢܐ ܝܘܚܢܢ ܣܠܡܢ، ܦܘܠܘܣ ܓܒܪܝܠ، ܟܠܗ ܐܢ ܥܝܡܐ ܙܥܘܪ̈ܐ ܟܠܗ ܘܟܠܗ، ܚܢܐ ܗܪܘܢ ܘضابط، ܕܟܬܒ officer، ܟܬܒ ܦܠܓܐ ܝܬܝܒܐ، ܡܪܟܝ ܗܢܐ ܐܕܝܡܢܠܝ، ܘܥܙܝܙ ܟܝܠܝܟܘ. ܗܢܝ ܟܠܗ ܕܩܝܡܝ ܘܗܢܐ. ܦܚܪ ܠܝ ܟܘܬܒ ܝܬܡ̈ܐ ܕܐܬܘܪ̈ܝܐ ܩܝܠܝܩܝ. ܐܝ. ܡܢ ܗܘܠܝ ܝܘ، ܩܐܡ ܗܘܠܝ ܠܝܘ ܥܠ ܣܝܕܐ. ܒܬܪ ܒܟܡܐ ܫܢ̈ܐ، ܒܬܪ 2011، ܩܐܡ ܐܙܐ ܐܡܪ ܚܘܠ ܡܣܟܝ ܚܙܝܬܝ، ܐܡܪ ܚܙܐ ܠܢ ܣܪܛܐ ܕܠܘ ܟܘܕܥܢܐ ܡܢ. ܚܪ ܠܗ ܠܝܘ ܢܩܐ ܣܪܛܐ ܚܪܬܐ ܗܫ ܕܡܠܦܢܐ ܚܢܐ ܗܪܘܢ، ܕܓܢ ܦܘܠ، ܚܫܡܐ ܗܢܘ ܚܢܐ ܒܘܠܣ، ܘܠܗ ܒܐܡܪܝܟܐ ܙܡ ܒܬܘܪܟܝܐ، ܘܚܪܢܐ ܗܫ، ܦܫܟܘܬܝ ܒܠܟܝ ܐܕܝܡܢܠܝ ܫܡܗ. ܦܐ ܛܡܐ ܥܒܪܢܐ ܚܙܐ ܠܝ ܟܘܬܒܐ ܡܠܦܢܐ ܝܠܘܦܐ ܕܡܕܪܫܬܐ ܐܬܘܪܝܬܐ ܕܒܩܝܠܝܩܝ، ܘܐܝ ܬܪܓܡܐ ܕܐ ܒܘ ܬܘܪܟܝ، ܗܘܪܝ ܘܩܬ ܕܝܕܐ ܠܫܢܝܟܘܢ ܟܠܝܟܘܢ ܠܐ ܚܘܪܐ. ܣܘܪܬ ܡܚܘܪܢ ܓܠܒܐ ܟܝܬܘ ܓܒܢ ܒܢܬܝ، طبعا ܐܢܐ ܩܐ ܐܘܡܡܠܝܕܢ ܥܠ ܚܣܝܘ ܝܘܚܢܢ ܕܘܠܒܢܝ ܒܘ ܙܒܢܐ ܗܘ ܟܬܒܐ ܕܝܪܘܝܘ. طبعا ܐܢܐ ܩܐ ܗܘ ܕܝܪܘܝܘ، ܗܘ ܚܕ، ܗܢܘܟ ܕܟܐܡܪ ܟܘܗܢܐ، ܘܐܚܪ̈ܢܐ ܟܠܗ ܥܠܡܝ̈ܐ civil. ܐܝ ܡܥܢܝܐ ܕܐ ܐܘ civil ܘܐ ܟܘܗܢܐ ܟܠܗ ܥܡ ܚܕܘܬܐ ܡܦܬܟܪܝ ܗܘܘ إنه ܩܝ ܐܚܢܢ ܗܪܟܝ ܒܡܕܪܫܬܬܐ ܐܚܢܢ، ܘܩܝ ܟܡܠܦܝܢܢ ܥܝܡܢܝ إنه ܐܚܢܢ ܥܡܘ ܐܚܢܢ، ܘܩܝ ܐܙ ܥܘܪܢܝ ܟܒܢܢ ܐܢ ܫܡܘܢܢܝ ܣܘܪܝܘ ܘܪܘܡܘܝܘ ܘܐܬܘܪܘܝܘ ܘܟܠܕܘܝܘ ܘܟܠ ܡܕܐ. ܦܐ ܗܢܘ ܟܠܗ ܡܬܠܡ ܠܚܕܘܕܐ. ܦܐ ܗܢܘ ܟܠܗ ܡܚܟܐ ܗܘܐ ܠܝ ܡܘܣܝܩܘܪܐ ܓܒܪܝܠ ܐܣܥܕ، ܘܟܝܒܝ ܕܡܢܐ ܡܕܚܪܢܘ، ܝܥܢܝ ܐܝ ܕܪܒܘ. ܐܒܘܢܐ ܡܪܝ ܐܡܝܕܝ ܕܠܛܘ ܥܛܘ ܚܒܪܐ. ܐܝ، ܥܠ ܕܡܠܘܟ ܟܘܗܢܐ ܘܥܠܡܝ̈ܐ ܘܡܠܦܢ̈ܐ ܟܠܗ ܥܡ ܚܕܘܕܐ، ܗܢܘ ܒܬ ܡܟܬܒܐ ܕܝܪܘܝܘ تحت ܦܘܩܕܢܐ، تحت ܐܡܪܐ ܕܦܛܪܝܪܟܐ ܗܘܐ. ܘܐܕ ܡܫܕܪ ܗܘܐ ܠܣܬܐ، ܐܝܢܐ ܩܡܝܬܐ، ܨܠܘܬܐ ܥܡܢܝ ܩܐ ܓܫܘܬܐ ܕܦܛܪܝܪܟܐ ܐܠܝܐܣ ܫܟܪ، ܟܬܒܐ ܐܠܝܐܣ ܬܠܝܬܘܝܐ ܫܟܪ، ܕܗܝ ܕܡܫܕܪ ܠܗ ܠܥܕܢܐ ܕܙܝܘ ܕܡܘܠܦ ܐܝ ܝܠܘܦܢܝ، ܘܒܡܘ ܣܝܢܐ ܦܛܪܝܪܟܐ ܐܠܝܐܣ ܫܟܪ ܗܝ ܐܘܕܥ ܗܘܐ ܡܢܝ ܐܝ ܝܠܘܦܢܝ ܟܢܐ ܬܡܐ. ܟܘܕܐ مثلا ܒܝܢܬܝܗܝ ܟܬܒܐ ܫܒܥܐ ܟܠܕܘܝܐ ܘܝܢܐ، ܟܬܒܐ 15 ܕܡܝܢܐ ܐܪܡܢܘܝܐ ܘܝܢܐ، ܐܚܪ̈ܢܐ ܟܠܗ ܕܡܝܢܐ ܐܘܡܪ ܠܗ ܐܬܘܪܘܝܐ ܝܢܐ. ܐܘܕܥ ܗܘܐ ܒܬܪ ܡܢܗ، ܐܝ ܩܫܐ ܣܝܢܐ ܦܛܪܝܪܟܐ ܡܪܝ ܐܓܢܛܝܘܣ ܐܦܪܝܡ ܩܕܡܝܐ ܒܪܨܘܡ. ܗܘ ܣܬܐ ܐܘܕܥ ܗܘܐ ܐܝܢܐ ܩܕ ܡܫܕܪ ܠܗ، ܘܡܪܝ ܩܘܡܙ ܚܝܦܘ ܠܝ ܥܕܢܐ ܡܘܠܦ ܬܡܐ ܦܐܫܝ ܐ ܡܠܦܢ̈ܐ، ܐܙܢܝܘ ܦܐܫܝ ܐ ܝܠܘܦ̈ܐ ܪܘܚܝ̈ܐ، ܐܝܢܐ ܩܕ ܙܝܘܐ ܬܡܐ. ܘمقصد ܝܥܢܝ ܕܐ ܠܟ ܕܘܕܥܐ ܐܘ ܠܘ ܡܬܟܬܒܢܐ ܐܬܘܪܝܐ ܙܝܘܐ، ܒܣ ܡܢ ܕܠܬ ܗܘܐ ܓܒܐ ܗܝ ܦܪܫܘܢܐ بين ܥܡܐ ܘܥܡܐ، ܘܗܝ ܡܩܒܠܐ ܟܠܗ ܚܕ ܡܠܣ ܒܘܟܬܐ ܕܓܒܪܝܠ ܨܘܡܐ ܘܡܠܦܢܐ ܪܒܐ، ܕܟܬܒ ܠܗ تاريخ ܕܝܢܐ ܐܒܪܗܡ ܓܒܪܝܠ ܨܘܡܐ. ܐܝ، ܡܪܕܘܬܐ ܣܘܪܝܝܐ ܕܟܬܒ ܠܗ ܘܡܢܘܬܐ ܩܕܡܝܬܐ ܕܟܐܡܪ ܐܚܢܢ ܓܙܥܐ ܕܚܕ ܐܝܠܢܐ ܝܢܐ ܟܠܢܐ، ܡܢ ܫܡܢܐ ܟܠܗ ܡܫܚܠܦܐ، ܒܣ ܥܡܐ ܚܕ ܝܢܐ ܟܠܢܐ ܥܡ ܚܕܘܕܐ. ܦܡܘܟܐ ܗܝ ܡܝ ܚܘܒܐ ܕܐ ܡܘܛܢܢܐ ܕܐ ܐܝܢܐ ܩܕ ܡܫܕܪܝ ܗܘܘ ܠܗ، ܪܗܛܐ ܙܝܘܐ ܡܟܡܠ ܫܡܫܐ ܕܐ، ܫܡܫܐ ܓܠܒܐ ܝܩܪܬܐ ܛܒܬܐ. ܗܘ ܚܝܘ، ܒܣ ܠܫܢ ܡܟܡܠܢܐ ܡܝܡܠܘ ܐܝܟܐ ܡܛܝܢܐ، ܒܡܕܪܫܬܐ ܕܥܕܢܐ ܕܟܬܝܘ ܐܫܡܐ ܕܗܢܘ ܕܒܝܬ ܝܬܡܐ ܐܬܘܪܝܐ، ܘܟܬܝܒܐ ܥܠ ܠܘܚܐ. ܘܡܬܒܬܐ ܗܢܘ ܒܘ document ܒܨܪܬܘܬܐ، ܘܦܪܣܘܠܢ ܡܚܘܝܘܠܢ ܟܡܘܟܘܪܐ، ܘܚܪܝܬܐ ܙܡܘܠܢ ܕܝܬܡܐ ܕܐܬܘܪܝܐ. ܦܐ ܗܢܘ ܡܚܬܘܐ ܛܡܐ ܐ ܡܠܦܢܢ̈ܐ ܟܠܗ، ܘܒܥܝܢܝ ܙܒܢܐ ܒܝܘܠܢ ܝܥܢܝ، ܘܠܫܢܐ ܣܘܪܝܝܐ، ܘܠܫܢܐ ܬܘܪܟܝܐ، ܘܠܫܢܐ ܦܪܢܫܘܝܐ، ܒܝܘܠܢ ܘܩܘܠܐ، ܘܡܘܕܥܢܘܬܐ ܘܒܝܬ ܚܘܫܒܢܐ ܡܡܕܘܢܢ̈ܐ ܒܝܘܠܢ. ܘܫܘܠܐ ܐܝܟܘ، ܗܢܝ ܒܝܘܠܢ ܙܡܪܝܘܬܐ. ܡܚܟܝܘ ܠܝ طبعا ܡܘܣܝܩܘܪܐ ܓܒܪܝܠ ܐܣܥܕ ܓܠܒܐ، ܘܐܢܘ ܡܕܐ ܛܘ، إنه ܦܐܫܝ ܟܠܗ ܡܣܓܠܐ ܒفيديوهات ܘܒكاسيتات ܕܣܝܡܝ ܟܠܗ. ܦܐ ܡܚܟܝ ܗܘܐ إنه ܐ ܙܡܪܝܘܬܢ̈ܐ ܥܬܝܩ̈ܐ، ܕܝܠܢܝ مثلا ܕܐܒܪܗܡ ܚܩܘܪܕܝ ܘܠܐ ܕܚܣܝܘ ܕܘܠܒܢܝ ܘܐ ܡܠܦܢ̈ܐ ܟܠܗ ܒܝܘܠܢ، ܡܚܬܝ ܗܘܐ ܢܩܬ ܩܝܢܘܬܐ، ܐܪܡܢܘܝܐ، ܝܘܢܘܝܐ، ܒܘ ܫܟܠܢܐ ܝܥܢܝ. ܦܐ ܐܘܡܪ ܒܬܪܟܐ ܗܘ طبعا ܡܕܝܠܦ ܡܘܣܝܩܘܪܐ ܓܒܪܝܠ ܐܣܥܕ ܝܠܦ موسيقى ܫܦܝܪܐ ܒ10ܝܬ، ܒܬܪܟܐ ܡܕܐܬܝܢܐ ܠܣܘܪܝܐ ܒ1921، ܝܠܦ ܒܕܝܠܗ ܗܢܐ ܩܕ ܡܒܕܠ ܒܢܝܗ ܚܕܘ ܒܬܪ ܡܚܪܝܬܐ، ܩܝܢܘܬܐ ܢܘܟܪܝܘܬܐ ܡܒܕܠܝ ܠܗ، ܡܕܐ ܡܘ ܗܘܢܝܕܐ ܘܡܕܐ ܕܗܘ ܣܡܠܗ. ܦܐ ܐܘ ܡܝܕܢܐ ܟܒܥܢܐ ܒܣ ܡܬܒܬܢܐ ܒܬܡܢܝܬ ܟܘܬܒ ܗܘܐ ܠܝ ܓܠܒܐ ܫܦܝܪܐ، ܐܝܬܢ ܗܘܐ ܠܓܒܝܢܐ ܥܠܝܡ̈ܐ ܓܠܒܐ ܚܘܪ̈ܢܐ، غير ܡܢܘܟ، ܐܬܐ ܗܘܐ ܥܙܝܙ ܦܘܠܝ، ܐܬܐ ܗܘܐ ܚܢܐ ܒܝܬ ܨܒܘܥܐ، ܐܬܐ ܗܘܐ ܓܒܪܝܠ ܐܦܪܝܡ، ܐܝܬܢ ܗܘܐ ܓܠܒܐ ܚܘܪ̈ܢܐ ܒܫܪܘܪ ܐܝܬܢ ܗܘܐ. ܦܐ ܐܝܬܝܘܐ ܙܡܪܝܘܐ ܐ ܙܡܪܝܘܬܐ ܡܬܢܘܝܐ. ܐ ܙܡܪܝܘܬܐ ܡܬܢܘܝܐ ܥܬܝܩ̈ܐ. ܕܗܘ ܣܡܝܠܗ ܡܘܣܝܩܘܪܐ ܓܒܪܝܠ ܐܣܥܕ ܘܡܢܝܗ ܐܡܝܠܗ ܕܡܚܘܠܝ، ܕܡܝܢܐ ܚܕܝ ܙܡܪܬܐ ܕܝܘܢܐ ܒܬ ܕܒܪܘ. ܕܒܬ ܟܒܪ ܫܡܥܝܢܐ ܠܗ. ܒܣ ܩܛܝܢ ܬܚܕܘ ܒܣ ܡܟܡܠܢܘ ܚܒܪܢܘ. ܦܐ ܐܢܘ ܒܚܘܫܒܢܝ ܒܘ ܙܒܢܐ ܡܘܣܝܩܘܪܐ ܓܒܪܝܠ ܐܣܥܕ ܟܡܣܝܪ ܗܘܐ ܥܠܝܡܢ̈ܐ ܥܙܝܙ ܦܘܠܝ ܘܚܢܐ ܒܝܬ ܨܒܘܥܐ ܘܐܘܓܝܢ ܟܘܪܬ ܘܐ ܚܘܪ̈ܢܢܝ ܟܠܗ. ܒܣ ܐܝܢܐ ܩܕ ܚܙܐ ܠܝ ܐ ܨܘܪ̈ܬܢܝ ܘܡܘܟܬܒܢ ܥܕܘ ܕܡܚܘܝܠܘܟ ܚܒܪܘ ܗܢܘ، ܕܚܙܐ ܠܝ ܟܘܬܒܐ ܥܠ ܠܘܚܐ، ܐܕܥܢܘ إنه ܐܝܫ ܓܠܝܕܐ ܘܡܡܠܝܕܐ ܓܒܪܝܠ ܐܣܥܕ ܘܡܠܟܐ ܐܣܥܕ ܘܕܘܝܕ ܐܣܥܕ، ܟܬܒܐ ܗܘ ܡܠܦܢܐ ܡܠܟܐ ܘܗܢܝ ܟܬܒܢ ܝܘܠܘܦܐ ܐ ܡܠܦܢܐ، ܕܐܕܥܢܘ إنه ܡܡܠܬܐ ܟܠܫ ܢܦܩ ܫܪܘܪܐ، ܝܥܢܝ ܡܫܓܠ ܐܝ ܫܪܘܪܘܬܐ ܠܘ ܥܡܐ. ܘܠܬܘܢ ܢܫ̈ܐ ܡܣܝܪ̈ܢܐ ܠܢܐ ܘܠܢܐ ܘܠܢܐ، ܒܣ ܡܫܓܠ ܐܝ ܫܪܘܪܘܬܐ. ܦܐ ܡܗܢܘ ܒܣ ܟܒܥܢܘ ܟܠܢܘ. ܫܡܥܝܢܐ ܕܒܥܬܝܢܐ ܩܐ ܐܝ ܙܡܪܬܐ ܕܝܘܢܘ ܒܬ ܕܒܪܘ ܕܡܝܪܘܠܘܟ؟ ܒܣ ܚܒܪܘ ܚܟܝܒܝ ܕܡܢܘ ܥܠܐ، طبعا ܐܝ ܙܡܪܬܐ ܝܘܢܘ ܒܬ ܕܒܪܘ ܕܐܡܠ ܕܚܣܝܘ ܝܘܚܢܢ ܕܘܠܒܢܝ، ܣܝܡܘ طبعا ܙܒܢܘ ܥܬܝܩܘ ܘܗܘ ܡܠܚܢܘ ܠܗ. ܘܝܕܝܥܘ ܚܣܝܘ ܝܘܚܢܢ ܕܘܠܒܢܝ ܒܘܫ ܫܘܬܐ ܕܡܪܝ إنه ܡܪܘܐ ܐܢ ܫܡܘܢܝ ܟܠܗ ܡܚܬܘܠܢ ܘܡܚܬܘ ܫܡܘ ܕܘܬܘܪ. ܘܡܚܬܘ ܫܡܘ ܣܘܪܝܘܝܐ ܘܐܘܪܡܘܝܐ ܘܟܠܕܘܝܐ ܘܟܠ ܡܕܝ. ܗܬܐ ܣܡܘܠܗ ܘܓܒܪܝܠ ܐܣܥܕ ܐܘ ܡܘܣܝܩܘܪܐ ܒܒܝ. ܘܥܡܘܢܝ ܘܐܒܪ ܕܥܡܘܢܝ ܥܠ ܡܕܐ 40، 50، 60 ܫܢ̈ܐ ܐܚܝ ܟܠܗ ܒܝܬܘܝܘܬܐ ܕܬܘܝܢܐ ܘܫܡܝ ܩܡ ܕܡܘܠܘܕܝܢܐ ܘܡܘܠܘܕܝܢܐ ܘܐܙܡܪܬܢܝ ܙܡܪܝܢܐ ܘܠܘ. ܘܒܝܢܐ ܐܝ ܙܡܪܬܬܐ ܘܐܙܡܪܬܐ ܐܚܪ̈ܢܐ ܟܠܗ. ܟܬܠܢ ܐܘ تسجيل 1977 ܝܪܚܐ ܕديسمبر. ܒܒܝ، ܓܒܪܝܠ ܐܣܥܕ، ܡܚܣܝܘ ܕܥܡܝ ܕܐܘܕ، ܐܒܪ ܕܥܡܘܢܝ، ܐܒܪ ܟܠܗ ܟܙܡܪܝ ܠܗ. ܟܝܒܢ ܫܡܥܝܢܐ ܠܗ ܘܟܬܠܝ ܙܐ تسجيل ܐܠܗ ܟܪܝܘ ܥܡܝ، ܗܢܘ ܕܩܢܫܪܝܢ، ܥܡ ܓܘܕܐ ܕܩܢܫܪܝܢ. ܟܝܒܢ ܫܡܥܝܢܐ. ܟܝܒܘܟ ܡܚܬܬ ܠܢ ܫܡܥܝܢܐ ܠܗ ܗܬܐ ܒܘ كنترول. ܝܘܢܘ ܒܬ ܕܒܪܘ ܠܡܝܠܗ ܝܘܚܢܢ ܕܘܠܒܢܝ ܘܡܘܣܝܩܘ ܓܒܪܝܠ ܐܣܥܕ. ܝܘܢܘ ܒܬ ܕܒܪܘ، ܐܝܬܝ ܒܝܬ ܥܘܡܪܘ، ܝܘܢܘ ܒܬ ܕܒܪܘ، ܐܝܬܝ ܒܝܬ ܥܘܡܪܘ، ܒܬ ܕܘܬܘܪ ܐܬܪܘ، ܪܚܝܡܘ ܝܩܝܪܘ، ܒܬ ܕܘܬܘܪ ܐܬܪܘ، ܪܚܝܡܘ ܝܩܝܪܘ. ܐܘܟܝ، ܟܬܠܗ ܒܝܬܘ ܐܚܪܢܐ ܣܬܝܘܢܘ ܓܒܝ ܟܝܬ ܟܬܘܬܘ ܗܪܟܝ ܒܘܟܬܘ ܕܫܡܝܪܡ ܚܘܪܝ، ܟܘܡ ܝܘܢܘ ܒܬ ܕܒܪܘ ܐܝܬܝ ܒܝܬ ܥܘܡܪܘ، ܒܬ ܐܘܬܘܪ ܐܬܪܘ ܪܚܝܡܘ ܝܩܝܪܘ. ܟܘܕܥܢܘ ܙܡܝܪܠܗ ܒܪܡܫܠ ܚܕ ܒܝܢܐ ܩܐ ܚܪܝܬܘ ܒܪܡܫܠ ܙܡܝܪܠܗ، ܒܘ ܣܘܪܝܘܝܐ ܣܐܬ، ܒܘ ܣܬܘܕܝܘ ܣܘܪܝܘܝܐ ܣܐܬ، ܒܣ ܐܘ ܚܒܪܘ ܕܐܘܬܘܪ ܐܬܪܘ ܗܘܝ ܣܘܪܝܘܝ ܐܬܪܘ. ܟܝܒܘܟ ܕܡܬܠܢ ܐܘ ܐܝܢܐ ܝܘ original، ܐܝܢܐ ܝܘ ܬܪܝܨܘ، ܩܝܘ ܗܘܝ ܣܘܪܝܘܝ ܐܘ ܐܘܬܘܪ؟ طبعا، ܟܝܒܝ ܕܡܢܘ ܚܘ ܡܝܕܢܘ، ܐܢܘ ܡܝܕܐ ܕܡܫܓܝܠܝ ܡܝܕܢܘ، ܒܥܪܒܝ ܟܡܝܠܗ شاهد على العصر، ܝܥܢܝ ܣܗܘܕܘ ܥܠ ܐܘ ܙܒܢܘ. ܗܘ ܡܝܕܢܘ ܡܪܠܗ ܠܘܢܘ ܟܡܢܘ ܟܢܩܠܢܘ ܐܕܘ ܡܝܕܐ ܕܫܡܥܝܢܐ ܠܗ ܗܢܘ ܐܝܫܪܘܪܘܬܘ، ܝܥܢܝ ܓܒܪܝܠ ܐܣܥܕ ܘܐܝܩܪܬܝܕܗ ܘܐܘ ܐܚܘܢܘ ܘܐܝܩܪܬܝܕܢ ܟܠܢ ܥܡ ܚܕܘܕܐ ܟܙܡܪܝܢܐ ܠܢ، ܘܟܬܠܢ غير تسجيلات. ܦܐ ܗܢܘ ܚܕ ܟܬܝܘ ܗܢܘ ܚܐ. ܚܕ ܡܪܠܢ ܐܘ ܗܢܘ ܩܡܘܝܘ ܕܡܪܠܗ، ܒܬ ܐܘܬܘܪ ܐܬܪܘܝܘ. ܐܝܢܐ ܩܕ ܐܒܐ 1953، بتشجيع ܠܘܒܒܐ ܡܘܚܒܪܝܕܐ ܕܘ ܡܝܬܡ، ܦܘܠܘܣ ܓܒܪܝܠ، ܒܠܒܢܘܢ، ܘܡܪܠܗ ܠܢܘ ܟܠܘܙܡ ܡܠܝܡܐ ܕܐܙܡܪ̈ܬܐ ܥܬܝܩ̈ܐ ܕܥܣܪܝܬ ܘܕܬܠܝܬܝܬ ܘܕܐܪܒܥܝܬ ܘܕܚܡܫܝܬ، ܘܡܠܡܬܐ ܟܠܗ ܒܟܬܘܒܘ ܟܠܘܙܡ ܛܒܥܬܐ، ܩܐ ܡܠܡܝܠܗ، 40 50 غلبة ܗܘܝܐ. ܢܦܝܩܝ ܥܡ ܚܕܘܕܐ ܓܒܪܝܠ ܐܣܥܕ ܘܡܠܦܢܘ ܝܘܚܢܢ ܩܫܝܫܘ ܛܒܥܝܠܢ ܒܡܛܒܥܬܐ ܕܚܘܠܘܒ ܐܫܡܥ ܚܘܝܘܕܘ، ܘܛܡܘ ܐܝܢܐ ܩܕ ܡܝܕܝ ܐܝ ܪܚܨܐ، ܝܥܢܝ ܦܣܘܣܘ، ܡܓ ܣܝܡܝ ܟܠܘܙܡ ܣܝܡܝ كنترول ܥܠ ܚܒܪ̈ܢܝ، ܘܒܝ ܡܘܬܢ ܟܬܒܐ، ܐܘ ܪܝܫܘ ܕܝ جمهورية ܣܘܪܝܐ ܐܫܡܗ ܐܕܝܒ ܫܝܫܟܠܝ. ܒܬ 53. ܒܬ 53. ܒܬ 53. ܦܐ ܩܐܡ، ܣܡܗ ܚܪܗ ܥܠܝܗ، ܡܪܗ ܐܘܟܝ ܕܣܝܡܝܬܘ ܠܗ ܗܢܘ ܕܘܝ ܡܕܪܫܬܢܘܝܘ ܟܬܘܒܘ ܢܥܝܡܘ، ܟܠܗ ܟܬܘܒܘ ܗܢܘܝܘ، ܟܠܗ ܙܡܪܬܘ ܗܪܟܝܘ. ܕܘܝ ܗܢܘ ܒܣ ܡܩܡܝܬܘ ܟܠ ܚܒܪܘ ܕܟܬܝܘ ܐܫܡܗ ܣܘܪܝܘܝܘ، ܐܘܬܘܪܘܝܘ، ܐܘܪܡܘܝܘ، ܗܘܚܐ، ܘܐܝܢܐ ܩܝܘ ܕܘܝ ܡܝܕܐ ܕܢܥܝܡܗ ܠܝܬ. ܦܐ ܡܙܡܪ̈ܬܐ ܕܟܬܢܐ غلبة 40 50 ܕܟܬܢܐ ܟܠܗ، 40 50 ܕܟܬܢܐ ܟܠܗ، ܦܐܫ ܡܩܨ 12، 13، 14 ܙܡܪܝܘܬܐ. ܦܐ ܛܡܘ ܡܣܡ ܠܗ، ܡܠܦܢܘ ܝܘܚܢܢ ܩܫܝܫܘ، ܩܐܡ ܓܒܝܪܝ ܡܓܝܪܗ ܐܟ ܚܒܪ̈ܐ ܟܠܗ، ܚܕܝ ܙܡܪܬܘ ܕܡܬܠܘ، ܝܥܢܝ ܗܘܕܢ ܚܘܫܡܫܘ، ܣܡܘܠܗ 1933، ܐܝ ܕܘܟܬܐ ܕܟܡܚܝܕ ܥܡܘ ܟܠ ܡܝܕܐ ܕܝܠܦ ܠܗ ܡܚܣܝܘ ܝܘܚܢܢ ܕܘܠܒܢܝ ܘܡܢܥܘܡ ܦܐܝܩ ܘܐܡ ܡܠܦܢ̈ܐ ܟܠܗ، ܒܪ ܣܘܪܝܘܝܘ، ܐܘܪܡܘܝܘ، ܐܘܬܘܪܘܝܘ، ܐܝܬܝ ܒܪ ܡܣܡ ܠܗ، ܒܪ ܡܠܦܢ̈ܐ، ܒܪ ܟܘܬܘܒܐ، ܐܝܬܝ ܒܪ. ܗܪܟܐ ܡܣܡ ܠܗ، ܩܐܡ ܣܡ ܠܗ ܒܬ ܐܘܬܘܪ ܐܬܪܘ ܣܡ ܠܗ ܒܬ ܣܘܪܝܐ. ܐܕܝܐ ܕܣܡܘܠܐ، ܐܕܝܐ ܒܬ ܣܘܪܝܐ، ܗܪܟܐ ܒܪܡܫܐ ܠܡܙܡܘܪܐ، ܝܘܢܐ ܒܬ ܕܒܪܘ، ܝܘܢܐ ܒܬ ܕܒܪܘ ܐܝܬܝ ܘܐܝܬ ܥܘܡܪܘ، ܒܬ ܣܘܪܝܐ ܐܬܪܘ ܪܚܝܡܘ ܝܩܝܪܘ. طبعا ܣܡܘܠܐ ܒܬ ܣܘܪܝܐ ܗܝܐ ܒܬ ܐܘܬܘܪ ܐܬܪܘ. طبعا ܐܬܡܠ ܡܚܬܨܪܘ ܠܢ ܠܘܟ ܕܥܢܐ ܡܝܟܐ ܡܩܘܠܢ، ܗܝܐ ܟܘܠܢ ܗܝܐ عملية جزم ܝܢ ܢܩܕܡ ܕܐܘܬܘܪܘܝ، ܣܘܪܝܘܝ، ܟܘܝ ܘܢܢܘ، ܒܣ ܗܢܘ ܚܬܘ ܣܝܡ. ܒܣ ܗܝܐ ܥܘܕ ܫܡܥܝܬܘ ܠܗ ܐܘ ܫܡܥܝܢܐ ܠܗ ܡܚܕܘܕܐ ܗܝܐ ܗܬܝ original، ܗܘ ܝܘ، لأنه ܗܘ ܝܘ ܐܘܡܘܪܘ ܟܝܬܘ all right reserved. ܡܢ ܝܘ all right reserved؟ ܝܥܢܝ ܙܝܬ ܩܢܛܝܪܝܢ ܠܟܘܬܘܒܘ ܘܠܡܠܚܢܘܢܘ ܘܕܐܘܐ. ܒܬܪ ܟܝܒܢ ܕܡܟܡܠܝܢܐ ܣܬܐ ܗܪܟܐ ܕܠܝܬ ܛܘܥܬ. ܒܣ ܫܒܩܘܢܘ ܡܟܡܠܢܘ ܠܘܟ. ܦܐ ܗܬܝ ܩܐܡ ܣܡܠܘ ܡܝܕܢܘ ܘܐܟ ܚܒܪܐ ܕܘܟܬܘ ܟܠܗ ܡܓܝܪܝ. ܫܡܝܪܡ ܚܘܪܝ، ܚܘܪܬܝܕܢ، ܥܒܕ ܠܗ ܒܚܘܝܘܕܘ ܥܡܝܟܘ. طبعا ܩܐܡ ܟܪܝܟܘ ܥܠ ܐܗܢܢܝ ܟܠܗ ܘܡܕ ܠܗ ܐܘܦ ܣܘܣܘ ܡܠܦܘܢܘ ܡܘܣܝܩܘܪܘ ܓܒܪܝܠ ܐܣܥܕ. ܐܝܟܘ ܝܘ ܒ28، ܕܐܟܘ ܕ28، ܟܘܙܐ ܕܙܡܪܬܝܘ. ܐܘܟܝ. ܦܐ ܩܐܡ ܡܕ ܠܗ ܡܝܢܐ ܘܡܕ ܠܗ ܡܝܢܐ إنه ܟܠ ܡܢܕܝ ܕܟܬܝܘ original، أصلي ܕܟܬܝܘ، ܝܥܢܝ ܗܘ ܗܢܘ. ܦܐ ܛܡܐ ܡܕ ܠܗ ܗܝܐ ܝܘܢܐ ܒܬ ܕܒܪܘ ܕܟܬܝܘ ܘܡܚܬ ܠܗ ܗܝܐ ܘܐܝܟܢܘ ܠܡ ܐܡܕܘܢ ܕܟܬܢܐ ܚܕܘܡܐ ܕ ܣܡܝܠܐ ܓܒܪܝܠ ܐܣܥܕ original ܡ 1926 ܘ28 ܘ33 ܘ33 ܘܠܐ 45 ܗܘܠ ܗܢܘ. ܦܐ ܟܠ ܡܢܕܝ مسجل ܒܟܬܘܢܘ ܕܝܕܐ ܘܟܡܝܢܐ ܠܗ ܬܘܕܝ ܠܚܘܪܬܘ ܡܠܦܘܢܝܬܘ ܫܡܝܪܡ ܥܘܕܘ ܟܣܝܡܘ ܟܬܘ ܚܪܝܢܘ. ܦܐ ܗܘܟܐ ܝܘ، ܦܐ ܗܬܝ ܐܝ ܬܫܥܝܬ ܗܬܝ. ܠܐܢܝ ܕܟܡܝ ܐܠܘ ܐܘ ܚܒܪܐ ܕܐܘܬܘܪ ܘܐܘܬܘܪܘܝܘ ܠܢܘܫܐ ܒܬܪ ܡܘ ܡܘܬܐ ܕܐ ܡܚܬܐ، ܗܘܟܐ ܡܝܪ ܐܬܡܠ ܒܬܚܪܙܬܘ ܕܣܘܪܝܘܣܬ. ܒܬܪ ܡܕܡܝܬ، ܒܬܪ ܡܚܬܐ ܚܒܪܐ ܢܘܟܪܘܝܐ ܥܠ ܠܫܘܢܐ، ܗܘܝܐ ܠܡܠܐ ܐܘܬܘܪܘܝܘ ܘܠܟܘܡܪ، ܟܝܒܢ ܕܡܝܢܐ ܙܡܪܬܬܐ ܕܝܘܢܐ ܒܬ ܕܒܪܘ، ܐܝ ܫܢܬܐ ܕ1910 ܟܬܝܒܐ ܒܡܓܠܬܐ ܕܒܒܝܠܘܢ، ܒܒܠ. ܘܐܝ ܙܡܪܬܐ ܕܐܝܟܢܘ ܠܡ ܒܢܝܐ ܕܐܘܡܬܘ، ܗܝܐ ܣܬܐ ܟܬܝܒܐ ܛܒܝܥܐ ܒܠܫܘܢܐ ܕܐܘܡܬܘ، ܒܡܓܠܬܐ ܕܐܒܪܗܡ ܗܩܘܪܕܝ ܠܫܘܢܐ ܕܐܘܡܬܘ 1928. ܐܝܢܐ ܩܠܐ ܕܘܠܒܢܝ ܣܓܒܐ. ܝܥܢܝ ܟܘ ܣܘܗܕܝ ܥܠ ܐܝ ܫܪܫܘܢܘܝܬܘ ܥܠ original ܕܟܬܒܐ ܐܘ ܚܒܪܐ ܕܐܘܬܘܪܘܝܘ، ܐܘܬܘܪ ܡܣܬܥܡܠܐ ܥܡ ܡܢ ܫܡܘܢܐ ܚܪ̈ܢܐ ܟܠܗ ܕܠܘ ܡܕ ܡܝܢܐ ܟܬܝܒܐ. ܐܘܟܝ، ܡܡܠܐ ܕܘܟ ܫܪܘܪܘ ܝܘ، إنه ܠܡܦܪܫ ܠܝ ܠܚܙܐ ܠܝ، ܝܥܢܝ ܠܡܬܒܥ ܠܝ ܓܠܝ، ܒܣ ܐܘ ܡܕ ܕܟܕܥܢܐ إنه ܗܢܝ ܘܪܬܝ ܠܝ ܡܘܣܝܩܘܪܘ ܕܟܬܫܘ ܒܒܝ ܓܒܪܝܠ ܐܣܥܕ ܟܕܥܝܬܘ ܟܠܝܟܘ، ܦܐ ܐܘ ܡܕ ܕܡܪ ܠܗ ܗܘ ܘܡܘܠܦ ܠܗ ܠܥܡܘܢܝ ܘܠܒܪ ܕܥܡܘܢܝ، ܘܦܛܪܝܪܟܐ ܘܚܣܝܐ ܘܟܠܗ ܒܪܝܬܐ ܟܘܠܗ. ܝܥܢܝ ܟܬܠܢ ܚܣܝܘ ܓܘܪܓ، ܐܝܟܘ ܕܩܘܝܡ ܕܟܝܘܬܘ، ܗܢܝ 50، 60 ܫܢ̈ܐ، ܓܝܪ ܡܙܡܘܪܬܐ ܕܓܒܪܝܠ ܐܣܥܕ ܠܟܙܡܪܗ. ܡܠܦܘܢܝܬܐ ܐܒܠܝܢ ܕܐܘܕ ܘܝܘܣܦ ܫܡܥܘܢ ܘܓܝܪܘ ܣܒܐ، ܐܦ ܦܪܘܣܐ ܩܕܡܘܝܐ ܐܬ تسجيلات ܩܡܘܝܐ ܡ 60 ܫܢ̈ܐ، ܗܢܐ ܙܡܘܪܝ ܠܢ ܘܗܘܠ ܐܕܝܘܡ ܟܠܢ ܟܡܙܡܘܪܝ، ܡܙܡܘܪܝ ܠܢ ܒܘ original ܕܬܝܚ ܕܟܬܢܐ ܡܕ ܟܬܝܒܘ. ܦܐ ܐܚܢܐ ܐܘ ܡܕ ܕܣܡܠܗ ܗܘ، ܥܠ ܐܘ ܡܕ ܕܟܡܬ ܐܝܟܢܘ ܠܡ، ܟܠܗ ܗܪܟܐ ܝܘ، ܘܡܣܓܠܬܘ ܒܩܘܠܐ، ܝܥܢܝ ܠܝܬ ܗܘܐ ܙܒܢܘ، ܕܗܘܐ ܠܢ ܙܒܢܘ ܓܡܝܕܘ ܒܫܘܥܐ، ܟܠܗ ܙܡܪܝ ܠܗ ܒܩܘܠܐ ܗܘ. ܗܪܟܐ مثلا ܟܬܠܢ ܐܝܟܢܘ ܠܡ، ܟܘܡܪ ܐܝܟܢܘ ܠܡ ܒܢܝܐ ܕܐܘܡܬܘ ܪܕܝܦܐ ܢܗܘܢ ܡܢ ܡܘܬܘ ܘܢܩܒܠܘܢ ܟܠ ܛܘܠܡܘܬܘ ܐܟ ܒܢܝܐ ܕܥܘܕܘܝܘܬܘ. ܒܬܪܟܐ، طبعا ܡܚܘܪܘܢ، ܝܥܢܝ ܥܠܝܡܘ ܝܘ، ܡܚܘܝ ܪܘܚܢ والله إنه ܠܝܬ ܡܕ ܫܡܐ ܐܘܬܘܪܘܝܘ. ܘܡܕܢ ܠܟ ܠܙܡ ܚܕ ܣܘܝܡ ܒܘ ܫܟܠܢ إنه ܒܘܪܐ ܝܕܝ. ܩܝ. ܟܘܡܪ ܗܘ، ܟܘܡܪ ܠܝܟܘ ܐܝܙܠ ܕܓܒܘܪܘܬܘ ܕܘܬܪ ܘܬܟܠܕܘܝܬܘ. ܐܝܟܘ ܗܙܐ ܝܥܢܝ ܬܝܡܝ. ܒܣ ܗܪܟܐ ܠܟ ܡܟܡܠ ܐܘ ܒܝܬܘ. ܟܠܘܙܡ ܟܡܠ ܐܘ ܒܝܬܘ ܟܡܝܠܘ ܡܕ ܕܟܘܡܪ ܚܣܝܘ ܝܘܚܢܢ ܕܘܠܒܢܝ ܘܡܕܝܢܘ ܚܒܪܐ ܕܘܟ ܚܒܪܐ ܢܩ ܟܡܬ ܟܡܘܝܕ ܒܘ ܡܠܩܛܘܢܘ ܩܘܝܣ ܡܪܟܐ ܩܘܝܣ ܡܛܡܘ ܟܡܘܦܩ ܐܘ ܚܒܪܐ ܕܟܒܥ ܠܗ. ܥܘܕܘ ܡܟܘܡܪ، ܟܘܡܪ ܬܝܚܐ ܠܗ ܡܢ ܟܠ ܐܘܝܘܬܘ ܘܬܝܚܐ ܐܘܬܘܪܘܝܘܬܘ. ܟܠܗ ܗܪܟܐ ܝܘ. ܘܗܬܐ ܙܡܪܬܘ ܝܘ، ܘܙܡܪܘ ܠܗ ܒܩܘܠܐ ܘܡܚܬܘ ܝܘ. ܘܕܥܢܘܢ ܙܡܪܘ ܠܝ ܡ 20 ܫܢ̈ܐ ܒܬܪ ܡܢ ܕܡܚܣܐ، ܣܡܝ ܠܝ ܦܪܘܒܬ ܠܐ ܚܒܪܘܢܐ ܘܠܐ ܙܡܘܪܐ ܘܠܐ ܟܘܪܪܬ ܘܠܟܠ ܡܕܝ. ܘܠܝܬ ܠܝ مقصد، ܝܥܢܝ ܠܝܬ ܠܝ ܡܕܝ ܐܠܐ ܒܣ ܕܡܚܘܝܢܐ ܐܝ ܫܪܘܪܘܬܘ. ܕܘܟܬܐ ܡܪ ܠܗ ܐܘܪܡܘܝܘ، ܐܘܪܡܘܝܘ، ܕܘܟܬܐ ܡܪ ܠܗ ܣܘܪܝܘ، ܣܘܪܝܘ، ܕܘܟܬܐ ܡܪ ܠܗ ܐܘܬܘܪܘܝܘ، ܐܘܬܘܪܘܝܘ، ܕܘܟܬܐ ܡܪ ܠܗ ܟܠܕܘܝܘ، ܟܠܕܘܝܘ. ܟܠܗ ܚܢܐ، ܝܥܢܝ ܟܠܗ ܥܡ ܚܕܘܕܐ ܟܡܣܟܝ ܓܫܡܘ ܕܒܪܢܘܫܘ ܟܠܗ ܥܡ ܚܕܘܕܐ ܝܘ. ܦܐ ܗܢܘ، ܝܥܢܝ مثلا ܥܝܡܘ ܡܪܠܢ ܝܘܢܐ ܒܬ ܕܒܪܘ ܚܝܘ، ܘܗܢܘ ܐܝܟܢܘ ܠܡ ܚܝܘ. ܟܠܗ ܥܝܢܝ ܡܕܝ ܕܟܡܬܒܬܝ إنه ܠܝܬ ܗܘܐ ܐܘ ܦܪܫܘܢܐ ܒܝܬ ܝܬܡܐ ܐܘܬܘܪܝܐ ܒܐܕܢܐ، ܒܩܝܠܝܩܝܐ، ܕܟܡܠܦܝ ܗܘܐ ܩܝܠܐ إنه ܐܘ ܩܛܘܠܘ ܚܝܘ، ܘܐܘ ܩܛܝܠܘ ܚܝܘ، ܐܘ ܩܛܘܠܘ ܡܢܝܘ ܝܕܝܥܘ ܝܘ، ܡܢܝܘ ܕܩܛܝܠܘ ܥܡܝܕܢ، ܘܐܩܛܘܠܘ ܡܢܝ ܥܡܝܕܢ ܒܢ ܫܡܘܢܬܐ ܟܠܗ، ܟܬܘܐ ܣܘܪܝܘܝܐ، ܟܬܘܐ ܟܠܕܘܝܐ. وبالمناسبة ܟܝܒܝ ܕܡܢܘ ܠܘܟ ܡܕ ܚܪܝܢܘ، ܟܬܠܗ ܙܡܪܬܐ ܚܪܬܐ، ܡܡܪܘܚ ܠܢ ܐܝܢ ܒܘܥܝܢܢ ܝܘܡܐ ܘܦܝܐ ܕܢܚܙܐ ܠܢ ܚܣܝܐ ܝܘܚܢܢ ܕܘܠܒܢܝ. ܦܐ ܒܡܩܒܠܘܢܬܐ ܒܠܟܐ ܥܡܟ ܗܘܐ ܘܠܐ ܥܡ ܩܘܠܐ ܐܬܘܪܝܐ ܟܡܢ ܒܠܟܐ ܥܡ ܫܡܝܪܡ ܚܘܪܝ ܘܠܐ ܐܦܪܝܡ ܘܠܐ ܓܒܪܝܠ ܐܦܪܝܡ ܠܘ ܟܕ ܥܢܘ. ܬܡܐ ܡܘ ܟܐܡܪ؟ ܬܡܐ ܡܘ ܟܐܡܪ؟ ܟܐܡܪ ܐܝܢ ܒܘܥܝܢܢ ܝܘܡܐ ܘܦܝܐ ܕܢܚܙܐ ܠܢ، ܕܝܠ ܘܕܝܠܘܟ ܙܘܕܩ ܕܢܬܪܝܡܢ ܚܩܠܢ، ܬܘ ܢܪܚܡ ܠܚܕܘܕܐ. ܒܬܪ ܟܐܡܪ ܣܘܪܝܝܐ ܚܢܢ ܘܐܬܘܢ ܟܠܕܘܝܐ، ܐܕܝܐ. ܦܐ ܡܘ ܟܐܡܪ؟ ܟܐܡܪ ܐܘ ܡܕܢܐ ܟܐܡܪ ܟܬܘܐ ܐܟ ܟܠܕܘܝܐ ܒܡܕܝܢܬܐ ܕܐܕܢܐ، ܗܢܐ ܙܐ ܡܕܥܢܐ ܒܟܠܕܘܝܬܐ. ܦܐ ܣܡܠܗ ܚܣܝܐ ܝܘܚܢܢ ܕܘܠܒܢܝ ܢܩܝܐ ܕܝܪܝܐ، ܐܘ ܡܕܢܐ إنه ܐ ܣܘܪܝܝܐ ܘܐ ܟܠܕܘܝܐ ܟܠܢܐ ܚܕ ܚܢܐ، لأنه ܩܝ ܐܘ ܩܛܘܠܐ ܕܢ ܚܕ ܝܘ ܘܐܚܢܐ ܐ ܩܛܘܠܐ ܕܟܬܢܐ ܚܕ، ܐ ܫܪܫܐ ܕܢ ܟܠܢܐ ܚܕ، ܐܘ ܘܪ̈ܝܕܐ ܕܢ ܟܠܢܐ ܚܕ. ܐܝܙܐ ܕܩܘܕ ܪܘܚ ܚܒܪܘ ܗܪܟܐ ܕܡܚܬ ܐܝܙܡܪܬܐ ܡܝܩܡܝܢܐ ܟܬܠܢ ܐܚܢܐ ܒܬܪ ܡܬܢܐ ܬܝܘܚܝܬܐ ܐܝܬܚܪܙܬܐ ܐܝܕܢ ܟܘ ܟܬܒܝ ܠܢ ܒܘ Facebook ܘܒܘ YouTube ܕܟܘܬܐ ܪܘܨܘܢܐ، commentaire، ܗܢ ܡܐ ܡܦܪܓܘܢܐ ܐܝܕܢ. أغلب ܡܢ ܫܠܘܡܐ ܘܬܘܕܝܘܬܐ ܘܒܪܟ ܡܪܝ ܟܡܝܠ ܠܒܘܢܐ ܘܪܡܫܘ ܒܪܝܟܘ ܟܘܒܢ. ܟܘ ܡܫܝܠܝ ܣܬܗܢ ܡܝܢܝܐ ܩܝ ܐܘܠܨܘܝܐ، ܚܕ ܡܝܢܝܐ ܝܘܣܦ ܚܢܘ ܡܝ ܣܘܝܣܪܐ ܟܘ ܟܘܬܒ ܟܠ ܦܪܨܘܦܐ ܕܡܫܚܠܦ ܐܝ ܡܠܬܐ ܕܡܠܦܘܢܐ ܟܘ ܣܘܝܡ ܚܛܝܬܐ ܣܓܝ، ܗܢ ܣܬܐ ܟܘ ܡܫܝܠܝ ܩܝܘ ܡܕܐ ܐܘܠܨܘܝܐ ܕܡܝ ܬܘܦܩܝ ܐ ܙܘܝܘܦܐ، ܐ ܬܙܘܝܪܐ ܬܐܢܝ ܕܡܝ ܬܦܩ ܐܘ ܫܘܪܫܘܢܘܝܐ. ܢܘܫܐ ܚܒܪܘܢܐ غير ܕܟܘܬܐ ܟܘ ܢܦܩܝ ܟܘ ܡܫܓܘܠܝ ܟܘܡܪ ܕܘܠܒܢܝ ܕܡܝܢܐ ܒܪܡܫ ܠܒܝ ܬܚܪܙܬܐ ܕܟܘܡܪܢܘܟ، ܟܡܝ ܬܘܡܪ ܐܘ ܝܠܝܦܐ ܘܢܗܝܪܐ ܕܟܬܘܐ ܬܡܐ ܕܟܡܚܫܒܐ ܕܡܩܪܐ ܗܘܐ حتى ܠܘ ܡܕܒܪܢܐ ܕܝ ܬܚܪܙܬܐ ܣܡܠܗ professeur، ܘܠܐ ܠܗ titre ܕprofesseur ܘܟܘܢܘ ܠܘ ܟܘܕܥܢܝ ܕܗܝ professeur، ܟܘܡܪ ܕܘܠܒܢܝ ܘܢܥܘܡ ܦܐܝܩ ܘܡܠܦܘܢܐ ܢܥܘܡ ܦܐܝܩ ܘܝܘܚܢܢ ܕܘܠܒܢܝ ܩܘܪܢܘ ܡܓܠܐ ܕܚܕܘܕܐ ܘܡܝ ܐܬܪܝ ܗܘܐ ܡܚܕܘܕܐ ܘܟܬܒܝ ܗܘܐ ܐܓܪ̈ܘܬܐ ܠܚܕܘܕܐ، ܒܣ أغلب ܡܢܗ ܟܬܒܝ ܗܘܐ إنه ܐܘܪܡܘܝܐ، ܟܘܒܐ ܚܕܡܠܘܟ ܡܬܠܐ ܒܕܘܟܬܐ ܒܥܘܬܘܕܐ ܕܟܬܘܒܐ ܟܬܒܠܗ ܚܒܪܐ ܕܐܘܪܡ ܘܚܪܢܐ ܠܘ ܟܡܟܡܠܝ ܠܗ. ܟܘܡܪ ܕܘܠܒܢܝ ܢܩܠܘܬ ܡܪܘܝ ܠܗ ܐܬܘܪܘܝܐ، ܒܣ ܒ190 ܐܘܪܡܘܝܐ. يعني ܢܥܘܡ ܦܐܝܩ ܐܬܘܪܘܝܐ ܨܠܡ ܠܗ ܒܚܕܘ ܢܩܐ. ܗܢܝ ܟܝܟܐ ܘܚܟ ܟܡܝ مبالغة ܙܘܝܘܕܐ، يعني ܐܡ ܦܪܓܘܢܐ ܟܠܗ ܘܥܡܘ ܟܠܗ ܟܘܕܥܘ ܢܥܘܡ ܦܐܝܩ ܡܢ ܟܬܒܠܗ ܡܢ ܡܠܗ ܘܡܢ ܡܝܡܪܐ ܟܬܒܠܗ. ܐܬܥܝܪ ܒܪ ܐܬܘܪ ܐܬܥܝܪ. ܠܘ ܡܣܓܠܬܘܝ ܒܕܘܩ 1919 ܣܡܘܠܗ ܐܠܝܣ ܒܘܝܐܓ'ܝ، ܘܕܩܘܠܗ ܥܠܝ ܟܡܢܓܐ ܘܓܒܝܢܐ ܝܘ تسجيل ܐܝܕܗ، ܘܐܝܣܪܬܘ ܠܗ ܕܝܘ ܚܕܪܬܘ ܡܚܬܝܢܐ ܒܣ ܠܐ ܬܝ ܬܚܪܙܬܐ ܥܠܗ ܒܣ ܡܚܬܘܠܗ ܡܩܡ ܕܡܝܫܢܐ ܢܥܘܡ ܦܐܝܩ 5 ܫܒܘܛ 1930، 1919، ܘܕܘܩܘ ܟܠܗ ܚܒܪܝܢܐ ܥܒܘ ܙܝܬܘܢ ܡܦܩܘܠܗ ܐܝܣܪܬܘ ܘܐܘ تسجيل ܒܚܘܐ ܛܥܡܘ، يعني ܐܚܢܐ ܕܥܪܝܢܐ، ܒܣ ܕܡܢܐ ܡܕܚܪܢܘ ܕܘܥܢܘ ܒܣ ܐܝܙܡܪܬܘ ܠܐ ܛܥܝܢܐ ܠܗ ܒܣ. ܓܡܠܝܬܘ، ܟܝܬܘ ܣܬܐ ܢܘܫܐ ܡܢܝ ܐ ܕܟܘܡ ܙܝܦܝ ܟܘܡܪ ܒܝ ܪܒܘܬܐ ܐܝܕܗ، ܒܝ ܥܠܝܡܘܬܐ ܐܝܕܗ، ܒܥܕܢܐ ܒܬ ܟܘܬܐ ܚܣܝܘ ܕܘܠܒܢܝ ܢܩܝܐ ܕܝܪܘܝܐ ܟܬܒܠܗ، ܟܡܘ ܡܕܘܢܐ ܐܬܘܪܘܝܐ ܒܬܪ ܠܘ ܟܬܒܠܗ. يعني ܐܘ ܟܬܘܢܘ ܫܡܗ ܠܫܘܢܘ، ܣܝܡ ܒ86، ܫܬܐ ܡܩܡ ܕ100 ܣܡܠܗ، ܗܘ ܗܪܟܐ ܟܘ ܟܘܬܒ ܐܘܪܡ ܣܬܐ، ܒܣ ܟܘ ܟܘܬܒ ܣܢܚܪܝܒ ܣܬܐ، ܟܘܬܒ ܫܡܘܢܐ. يعني ܠܐ ܟܘ ܣܘܝܡ ܦܪܫܘܢܘ ܒܢ ܫܡܘܢܐ. ܘܐܒܘܢܐ ܡܟܡܠ ܐܝ، ܙܓܠܝܢܐ ܐܚܢܐ ܥܠ ܢܥܡܘܬܐ ܕܗ ܘܥܠ ܕܝܪܘܝܬܐ ܕܗ ܘܥܠ ܟܫܝܪܘܬܐ ܕܗ، ܡܩܐ ܙܪܝܙܐ ܘܡܩܐ ܚܦܝܛܘ ܗܘܐ. ܠܐ ܙܓܠܝܢܐ ܒܘ ܙܡܢ ܟܬܘܐ ܗܝ ܚܣܝܘ ܡܢ ܗܘܝ، ܡܢ ܣܡܠܗ ܟܡܗܝܡܢܘ ܐܝ ܢܩܠܝܘ. ܒܬܪ ܡܢ ܟܬܘܐ غلبة ܟܫܝܪܘ ܒܢܥܡܘܬܐ ܘܒܕܝܪܘܝܐ ܫܪܘܝܐ ܘܒܡܫܡܫܘܢܘܬܐ ܕܗ، ܗܝ ܘܚܪܘܢܐ ܕܗ، ܘܒܠܚܨܐ ܒܘ ܙܒܢܘ ܕܗܘܝ ܢܩܐ ܕܝܪܘܝܐ ܫܬܘ 1919 ܕܪܣܝܡ ܕܝܪܘܝܐ ܡܝܩܪܐ ܫܘܣܝܢܐ ܦܛܪܝܪܟܘ ܐܠܝܣ ܕܬܠܘܬܘ ܫܟܪ. ܣܝܡ ܬܡܘ ܕܡܕܠܗ ܥܡ ܪܘܚܗ ܚܕ ܩܘܝܘܡܘ ܐܠܗ ܘܟܘܬܘܒܘ ܠܓܢܗ ܡܟܪܟܪܗ ܥܡ ܪܘܚܗ ܒثقة غلبة ܟܡܠܬܘ، ܟܡܠܗ ܘܠܝܬܘ غلبة ܫܦܝܪܬܘ ܛܒܬܘ، ܒܬܫܡܫܬܘ ܛܒܬܘ ܠܫܢ ܕܘ ܦܛܪܝܪܟܘ ܡܪܝ ܐܓܢܛܝܘܣ ܐܠܝܣ ܫܟܪ. ܒܬܪ ܡܢܗ ܕܡܕܠܗ ܢܩܐ ܚܝܬܘ ܢܩܐ ܩܫܘܣܝܢܐ ܦܛܪܝܪܟܘ ܡܪܝ ܐܓܢܛܝܘܣ ܐܦܪܝܡ ܩܕܡܘܝܘ ܒܪܨܘܡ. ܕܝܣ ܡܕܠܗ ܓܒܗ بعين شكل ܕܡܣܬܥܡܠܗ ܠܝ ܛܒܘܬܘ ܕܝ ܥܕܬܘ ܘܕܘ ܠܫܘܢܘ ܕܝ ܡܠܬܘ غلبة ܫܦܝܪܬܘ ܕܓܒܪܠܗ، ܚܕ ܡܪܢ ܡܩܡ ܐܘ سيدنا ܡܪܘܝܠܗ، ܓܒܪܠܗ ܕܗܘܐ ܚܣܝܘ ܒܬ ܡܕܡܪܠܗ، ܐܝܘ ܠܘ ܦܝܕܘܟ ܟܢ ܗܘܢ ܚܣܝܘ ܘܗܬܐ ܠܟ بعد ܗܘܬ ܚܣܝܘ، ܗܝ ܠܘܠܐ بعد ܗܘܐ ܚܣܝܘ، ܒܡܟܝܟܘܬܐ ܕܗ ܐܡܪܐ، ܐܘܢܘ ܚܕ ܕܝܪܘܝܐ ܣܬܐ ܟܠܗ ܟܘ ܣܝܡ ܬܫܡܫܬܘ ܕܟܘܠܘܙܡ ܕܣܘܝܡܢܘ ܠܗ. ܒܣ سيدنا ܦܛܪܝܪܟܘ ܐܒ ܡܘܪܘܠܗ، ܡܪܠܗ يعني، ܐܝܢܐ ܩܕ ܟܘܬ ܚܣܝܘ ܬܪܟܝ ܒܚܫܘܩܘܬ ܦܣܩܘܢܐ، ܕܟܡ ܡܩܪܪܬ ܗܬ ܪܘܚܘܟ ܡܘܢܐ ܟܡ ܣܡ ܕܡܕܒܪܬ ܐܝܡܪ ܥܕܬܘܟ ܟܡܠܬܘ، ܗܝ ܩܨܬ ܠܗ ܐܒܐ، ܘܐܝܢܐ ܩܝܐ ܡܩܒܠܗ ܗܝ. ܒܘ ܙܒܢܐ ܕܝ ܡܝܛܪܘܦܘܠܝܬܐ ܟܕ ܚܣܬܘ ܗܝܐ، ܐܝ ܡܕܒܪܢܘܬܐ، ܐܝ ܪܘܚܢܘܬܐ ܘܐܝ ܥܠܡܢܘܬܐ ܐܝ ܕܪܒܘܐ. ܝܥܢܝ ܡܘ ܡܕܐ ܕܐܚܢܢ ܕܚܙܐ ܠܢ ܟܕ ܡܠܦܢܐ ܠܐ ܡܩܪܐ ܠܢ ܟܠ ܝܘܡܐ ܘܝܘܡ ܒܝܘܡܐ ܘܗܪ ܓܘ ܟܠܗ ܕܡܝܐ ܠܐ ܡܩܪܐ ܠܢ ܗܘ ܡܕܐ. ܐܬܐ ܚܘܕܪܘܐ ܐܠܢܐ ܘܡܕ ܚܘܙܐ ܟܠܗ ܦܘܕܘܐ ܗܘ ܡܬܪܨܘܐ ܠܗ، ܘܡܕ ܟܬܘܐ ܣܢܝܩܘܬܐ ܐܠܗ، ܘܡܪܐ ܠܐ ܡܠܦܢܐ ܕܡܩܪܐ ܠܢ ܡܠܦܐ ܠܢ، ܘܐܟܬܘܐ ܡܓܒܐ ܗܘܢܘܐ. ܒܣ ܘܡܕ ܟܬܘܐ ܗܝܐ ܓܠܒܐ ܛܒܐ ܒܐܝ ܡܕܒܪܢܘܬܐ ܕܡܕܒܪܘܐ ܐܝ ܡܪܥܝܬܐ ܕܠܐ ܪܢܝܐ ܦܘܠܝܛܝܩܝܐ ܒܚܕܐ ܕܪܒܐ. لأن ܡܢ ܐܢܫ̈ܐ ܟܫܝܪ̈ܐ ܓܠܒܐ ܕܗܝܐ ܐܘܡܬܢܝܘܬܐ ܟܬܘܐ ܠܗ، ܐܘܡܬܢܝܘܬܐ ܗܝ ܠܐ ܚܘܫܒܐ ܠܗ ܦܘܠܝܛܝܩܝܘܬܐ، ܥܠܡܢܝܘܬܐ، ܕܘ ܥܡܐ، ܕܘ ܥܠܡܐ ܟܬܝܘ ܥܝܫܐ ܐܝܒܗ، ܘܡܕ ܗܝܐ ܕܡܦܬܟܪܘܐ ܕܩܕܪܐ ܕܦܘܪܫܘܐ، ܘܡܕ ܕܡܪܐ ܠܗ ܡܫܝܚܐ ܡܪܢ ܗܘ ܕܩܝܣܪ ܠܩܝܣܪ ܘܕܐܠܗܐ ܠܐܠܗܐ. ܡܘܚܐ ܠܐ ܒܥܐ ܕܥܒܪܐ ܒܬܡܐ ܕܟܬܐ ܨܒܘܬܐ ܦܘܠܝܛܝܩܝܘܬܐ ܕܘ ܥܠܡܢܐ ܐܘ ܕܝ سياسة ܟܬܘ ܓܘ ܕܝ ܟܬܘ ܥܝܫܐ ܐܝܒܗ، ܠܐܢ ܗܝܐ ܠܐ ܬܘܐ ܥܝܫܐ ܒܣ ܒܬܘܪܟܝܐ ܒܠܚܘܕܐ، ܐܝܢܐ ܩܐ ܕܘ ܙܡܢܐ ܥܝܫܐ ܒܬܘܪܟܝܐ، ܘܐܝܢܐ ܩܐ ܕܘ ܙܡܢܐ ܥܝܫܐ ܒܘ ܥܝܪܩ، ܘܐܝܢܐ ܩܐ ܕܘ ܙܡܢܐ ܥܝܫܐ ܒܣܘܪܝܐ، ܘܐܝܢܐ ܩܐ ܕܘ ܙܡܢܐ حتى ܐܙܠ ܠܒܢܢ ܣܐ، ܒܘ ܦܠܫ ܦܐܫ ܓܠܒܐ ܙܒܢܐ ܝܪܝܟܐ، ܦܠܫ ܟܬܘ ܕܡܝܢܐ، ܐܘ ܓܒ، ܐܘ ܗܢܐ ܐܝ دولة ܟܠܗ، ܐܝ ܕܐ ܦܠܣܛܝܢ، ܐܘ ܐܝ ܕܐ ܝܗܘܕܐ، ܥܝܫ ܒܝ منطقة ܟܠܗ ܥܝܫܐ ܟܡܝܠܐ، ܦܚܘܫܒܐ ܗܝܐ ܒܪ ܡܘܬܝܐ، ܟܕ ܟܡܝܐ ܠܗ vatandaş، ܕܐ ܚܡܫ ܕܘܠܢ̈ܐ ܟܠܗ ܟܡܝܠܐ. ܡܘܚܐ ܠܐ ܒܥܐ ܕܥܒܪܐ ܒܝ ܦܘܠܝܛܝܩܝܘܬܐ، ܟܡܗܡܢ ܣܐ ܡܕܐ ܓܠܒܐ ܫܦܝܪܐ ܛܒܐ ܣܡܠܗ، ܕܠܐ ܥܒܪ ܒܝ ܦܘܠܝܛܝܩܝܘܬܐ ܐܪܥܢܝܬܐ، ܒܣ ܦܘܠܝܛܝܩܝܘܬܐ ܪܘܚܢܝܬܐ. ܕܗܘ ܣܡܠܐ ܡܕܒܪܘܐ ܐܝ ܡܪܥܝܬܐ ܓܠܒܐ ܫܦܝܪܐ، غير ܡܝܬܐ، ܕܟܘܬܐ ܓܠܒܐ ܟܬܢܐ مهمة ܗܬܐ ܐܠܢܐ، ܕܟܘܬܐ ܓܠܒܐ ܕܠܐ ܬܘܐ ܠܗ ܟܘܗܢܐ، ܕܡܫܕܪܘܐ ܠܗ ܟܘܗܢܐ ܐܘ ܫܡܫܐ ܐܘ ܕܝܪܝܐ بشكل ܡܡܕܘܢܐ، المهم ܕܙܐ ܐܘ ܥܡܐ ܟܬܝܘ ܡܫܝܚܝܐ ܒܣ ܠܝܬ ܠܗ ܟܘܗܢܐ، ܥܡܘ ܙܒܢܐ ܟܛܘܥܐ ܐܝ ܣܘܪܝܝܘܬܐ ܘܟܛܘܥܐ ܐܝ ܡܫܝܚܝܘܬܐ، ܫܢ ܕܠܐ ܛܘܥܐ ܠܗ، ܡܫܕܪ ܠܗ مثلا، ܨܠܘܬܐ ܥܡܢ ܐܠܗܐ ܡܚܣܐ ܠܗ، ܡܚܣ ܒܨܠܘܬܐ، ܚܘܪܝ ܡܠܟܐ ܕܒܝ ܚܘܪܝ ܓܒܪܝܐ ܘܡܕܝܘܝܐ، ܗܫܝܐ ܡܫܡܫܘܢܐ ܡܫܕܪܘܐ ܠܗ ܟܘܢܩܐ ܠܒܫܝܪܝܐ، ܡܫܕܪܘܐ ܠܗ ܠܐ ܓܪܙܐ، ܡܫܕܪܘܐ ܠܗ ܠܐ ܕܟܘܬܐ ܕܠܝܬ ܠܗ ܟܘܗܢܐ، ܠܐ ܩܪܝܘܬܐ ܬܡܐ ܕܡܥܡܕܝ ܘܒܝܠܗ ܫܘܠܛܢܐ ܕܡܥܡܕ ܡܘܕܐ ܟܡܝܠܐ ܘܗܝܐ ܠܐ ܬܘܐ ܩܫܐ. ܦܡ ܒܬܡ ܕܗܘܝ ܩܫܐ ܣܡ ܫܕܪ ܠܗ ܩܝܘ غير ܡܕܐ. ܒܣ ܗܫܝܐ ܟܕ ܫܡܫܐ ܗܬܝ ܡܕܒܪܢܘܬܐ ܛܒܬܐ. ܠܐ ܐܝܢܐ ܩܐ ܕܘ ܥܡܐ ܟܠܗ ܟܠܗ ܬܢܝܚܘܝܐ ܘܪܚܝܐ ܒܓܘ ܕܝ ܥܕܬܐ، ܐܚܢܢ ܟܕ ܡܕܒܪܝܢܐ ܡܕܒܪܢ ܐܝ ܥܕܬܐ ܫܦܝܪܬܐ ܠܐ. ܗܘ ܟܕ ܡܕܒܪ ܡܕܒܪܢܘܬܐ ܛܒܬܐ، ܐܝܢܐ ܩܕ ܚܘܙܐ ܐܝ ܣܢܝܩܘܬܐ ܕܟܝܬܐ، ܕܓܡܘܠܐ ܐܝ ܣܢܝܩܘܬܝܐ ܒܢܫ̈ܐ ܕܟܐ ܩܘܕܝ ܡܘܠܠܗ. ܘܐܚܘܢܐ ܕܐ ܩܫܐ ܝܘܣܦ ܗܫܝܐ ܕܝܪܝܐ، ܕܡܫܕܪܘܐ ܠܗ ܟܘܢܩܐ ܗܝ ܗܘܣ ܢܩܐ ܗܝ ܠܒܫܝܪܝܐ ܠܕܟܘܬܢܐ ܟܠܗ، دائما ܕܐܘܒܢ ܦܓܪܐ، ܦܓܪܐ ܡܓܒܐ ܘܕܘ ܠܗ ܗܝ ܦܓܪܐ، ܕܐܘܒܢ ܦܓܪܐ، ܘܕܡܥܡܕܝ ܗܘܐ، ܘܡܪܘܢ ܩܕܝܫܐ ܟܠ ܡܕܐ ܚܕܝܪܐ، ܡܣܝܕܢܐ ܘܚܣܝܐ، ܡܥܡܕܝ ܗܘܐ ܦܘܫܝ. حتى ܟܝܬܘ ܢܫ̈ܐ ܒܘܚܢܐ، مختارين ܘܡܝܕܘܢܐ ܐܓܘܝܐ ܪܫܘܢܐ، ܕܘ ܥܡܐ ܕܢ ܒܩܪܝܘܬܢܟ، ܒܢ ܐܓܪ̈ܘܬܐ، ܟܕ ܦܘܠܘܣ ܫܠܝܚܐ، ܡܫܕܪܘܐ ܐܓܪ̈ܘܬܐ ܠܘ ܥܡܐ، ܒܢ ܐܓܪ̈ܘܬܐ، ܡܫܕܪܘܐ ܠܗ ܡܩܘܠܐ ܠܗ ܒܝ ܗܝܡܢܘܬܐ، ܘܕܦܝܫܝ ܒܝ ܗܝܡܢܘܬܬܐ، ܒܝ ܥܕܬܬܐ، ܒܝ ܣܘܪܝܝܘܬܬܐ، ܘܫܪܛ ܣܐ ܕܘ ܡܪܐ، ܕܩܘܪܢ ܠܐܢ ܥܝܡܝ، ܩܕ ܩܘܪܢ ܐܢ ܐܓܪ̈ܘܬܢܝ، ܕܩܘܪܢ ܡܠܝܡܝ ܐܢ ܥܝܡܝ ܣܐ ܟܠܗ ܒܒܘܬܐ، ܕܩܘܪܢ ܠܓܢܝܗܝ ܣܐ، ܝܥܢܝ، ܐܘ ܢܥܝܡܐ ܡܢ ܢܥܡܘܬܐ، ܫܢ ܕܠܐ ܛܘܥܐ ܕܟܬܝܘ ܣܘܪܝܝܐ، ܕܟܬܝܘ ܡܫܝܚܝܐ. ܘܠܘ ܠܝܬ ܩܫܐ ܠܝܬ ܥܕܬܐ ܓܒܗ، ܝܥܢܝ، ܡܕܐ ܓܠܒܐ ܪܒܘܝܐ. ܘإثبات ܠܐ ܬܣܬܐ، ܐܒܘܢܐ ܩܫܐ ܬܐܘܡܐ، ܡܩܡ ܐܝܢܐ ܐܙܠ ܠܕܝܪܐ، ܘܐܝܢܐ ܩܕ ܐܚܢܢ ܐܙܠܢ ܠܕܝܪܐ ܣܐ، ܕܝܪܐ ܕܗܢ ܕܟܘܪܟܡܐ ܕܙܥܦܪܢ، ܗܝܐ ܚܕܝܪܐ ܗܘܐ ܬܡܐ، ܘܫܪܛ ܕܝܠܗ ܗܘ ܩܡܘܝܐ، ܝܥܢܝ، ܗܘ بعد ܗܘܐ ܩܫܐ، ܩܫܐ ܬܐܘܡܐ، ܠܐ ܬܘܐ ܠܗ ܩܫܐ ܒܝ منطقة ܕܗܣܢܐ ܘܕܗܪܒܘܠ ܕܕܟܘܬܢܐ ܠܐ ܬܘܐ ܠܗ ܩܫܐ. ܝܥܢܝ ܒܘ ܣܝܦܘ ܩܛܝܠܝ، ܒܬܪ ܠܐ ܩܕܝܪܝ ܘܐ. ܠܐ ܩܕܝܪܝ ܣܒܢܐ، ܠܐ ܬܘܐ ܠܗ ܩܫܐ ܒܝ منطقة، ܠܗܝܩܘܝܐ مشتاق ܘܝܢܐ ܓܠܒܐ ܕܗܘܐ ܠܗ ܩܫܐ ܡܕܐ، ܣܝܡܐ ܨܠܘܬܐ ܒܘ ܢܘܩܘܣܐ. ܦܐܘ ܫܪܛ ܕܗܘ ܩܡܘ ܕܓܣܝܡ ܠܗ ܩܫܐ ܒܬܪ ܡܓܡܘܠܦ ܠܗ، ܘܕܝܠܦ ܒܝܕܝܪܐ ܒܫܘܪܐ ܟܠܢ، ܡܩܡ ܥܘܠܢ ܒܘ ܛܘܟܣܐ ܒܫܘܪܐ ܕܝ ܟܗܢܘܬܐ، ܐܒܘܢܐ ܩܫܐ ܬܐܘܡܐ، ܕܦܐܫ ܒܬܪ ܡܝܢܐ ܣܐ ܟܡܐ ܫܢ̈ܐ، ܕܝܠܦ ܘܫܪܛ ܕܗܘ ܩܡܘܝܐ ܓܙܐ ܬܡܐ، ܟܕ ܡܨܠܐ ܨܠܘܬܐ ܠܟܠ ܢܫܐ. ܠܥܕܬܘܬܐ ܟܠܗ ܝܥܢܝ. ܝܥܢܝ ܠܐ ܩܐܡ ܒܕܝܪܐ ܙܥܦܪܢ ܗܘܝ ܣܘܪܝܝܐ ܒܠܚܘܕܗ، ܗܝܐ ܓܣܝܡ ܐܝ ܨܠܘܬܐ، ܘܟܕ ܩܘܪܐ ܠܘ ܥܡܐ ܟܠܗ ܐܝ ܨܠܘܬܐ ܡܢ ܕܐܘܬܐ، ܦܓܪܐ ܟܕ ܗܘܐ ܦܓܪܐ ܟܠܗ، ܥܡܘܕܐ ܟܡܥܡܕ ܟܠܗ، ܟܕ ܕܐܕܥ ܕܝܠܦ ܕܟܘܕ، ܕܟܝܒܐ ܕܣܘܝܡ. ܦܐ ܗܘ ܟܡ ܡܕܒܪ ܠܗ ܒܫܘܪܐ ܩܫܐ ܬܐܘܡܐ، ܗܘܠ ܕܐܬܢ ܒܬܪ ܟܐ ܡܩܝܡܢ ܡܚܪܒܐ. ܐܩܪܝܘܬܬܐ ܘܩܐܡ ܐܩܪܝܘܬܬܐ، ܐܬܝ ܩܐܡ ܠܡܕܝܕ، ܕܥܒܪ ܕܟܠܗ ܝܘܣܦ ܒܟ ܕܫܪܟܐ ܘܟܘܕܣ ܒܚܢܘܢܘ. ܝܥܢܝ ܐܝ ܐܘܡܬܢܘܝܬܐ ܐܝܕܐ، ܐܝ ܪܘܚ ܐܘܡܬܢܘܝܬܐ ܐܝܕܐ، ܛܪܝܘܐ ܕܠܣܘ ܡܦܪܫܘܢܐ ܒܝܢ ܗܢܘ ܡܝ ܥܕܬܬܐ ܘܗܢܘ ܡܬܐ ܘܗܢܘ ܠܐ ܟܘܐ ܒܢܐ ܠܗ ܦܓܪܘ ܘܒܘܫ ܟܠܢ. ܗܬܐ ܟܘܒܢ ܕܡ تكميلة ܠܝܫ ܓܠܐ مثلا ܕܡܠܢ ܐܚܢܐ، ܐܝܘ ܠܦܐ ܕܩܝܠܝܩܝܐ، إذا ܐܬܘܪ̈ܝܐ ܝܢܐ أو غير ܡܢ غير، ܒܣ ܐܝ ܓܒܐ ܠܝܬ ܗܘܐ، لأن ܐܬܘܪ̈ܝܐ ܟܙܐ ܓܒܐ، لأن ܣܘܪ̈ܝܝܐ ܟܙܐ ܓܒܐ، أو لأن فلان ܡܢܕܝ ܠܐ ܟܙܐ ܓܒܐ، ܠܝܬ ܗܘܐ ܓܒܐ ܗܘܟܐ. ܗܝ ܟܕܙܝܘ لأن ܣܢܝܩܘܝܐ ܝܢܐ ܐܠܗ. ܘܗܝ ܟܕܡܫܕܪ ܩܫܘ ܠܐ ܕܘܟܘ ܕܟܝܬܘ، ܠܐ ܬܐ ܩܫܘ ܟܠܗ ܡܢ ܕܗܘ ܢܛܪܘ ܗܘ المهم، ܟܬܐ ܣܢܝܩܘܬܘ ܠܟܘܗܢܘ ܠܩܫܘ ܘܟܡܩܒܠ ܝܘ ܟܘܗܢܘ ܕܗܝ ܕܡܫܕܪ. أو ܡܩܒܠ ܒܘܫ ܡܘܫ حتى ܒܫܡܐ ܕܟܘܗܢܘ. ܐܝܢܐ ܩܠ ܟܡܫܕܪ، ܗܬܐ مهم ܐܚܢܐ ܠܓܢܢ ܕܟܘܪܚܝܢܐ ܐܚܢܐ ܐܠܗ. ܡܘܚܐ، ܟܘܚܘܙܝܢܐ ܣܒܒ ܒܚܝܕܐ ܐܣܘܥܪܘܬܐ ܕܣܘܝܡܐ ܗܝ ܚܕ ܕܝܪܘܝܘ، ܐܘ ܚܕ ܚܣܝܘ ܣܝܢܝ ܩܕ ܙܝܘܐ ܠܥܕܬܘܬܘ ܚܪܝܢܐ ܐܢ ܐܚܘܬܘ، ܘܡܪܘܐ ܐܢ ܥܕܬܘܬܘ ܐܚܘܬܘ. ܟܕ ܢܣܡܐ ܣܘܥܪܘܬܘ ܠܥܕܬܘ ܚܘܬܘ، سريان كاثوليك، أو ܕܢܪܡܘܝܐ، أو حتى ܕܦܪܘܛܘܝܐ. ܕܐܘܡܪܐ مثلا ܡܪܕܝܢܐ ܩܙܢ ܠܘ ܥܕܬܐ، ܙܐ ܐܘܡܪܐ ܩܙܢ ܠܥܕܬܘܬܘ ܐܚܘܬܘ. ܠܐ ܐܘܡܪܐ ܠܥܕܬܘ ܣܘܪܝܝܬܘ، أو ܒܐܫܡܐ ܚܕ ܥܕܬܘ ܢܘܟܪܝܬܘ. مثلا ܟܙܢ ܙܝܪܢܝ ܥܕܬܘ ܕܢܪܡܘܝܐ. ܢܩܙ ܐܘܡܪ ܡܕܝܘ، ܢܩܙ ܐܘܡܪ ܐܙܢ ܙܝܪܢܝ ܥܕܬܘ ܚܘܬܘ ܕܝܕܢ ܕܢܪܡܘܝܐ ܡܕܚܪܢܘ. ܝܥܢܝ ܟܝܬܘ فرق ܒܫܓܠ ܕܬܣܐ. ܐܘܟܝ، ܟܘܡܢܘ ܕܥܪܝܢܐ، ܡܟܠܝܢܐ ܐܫܡܘ ܗܪܟܐ ܕܥܪܝܢܐ ܠܦܘܠܘܣ ܒܗܢܡ، ܡܙܠ ܗܝ ܣܬܐ ܒܘ ܒܬܚܪܙܬܐ ܐܝܕܢ ܝܘ ܕܠܘܛܘ ܛܘܥܝܢܐ ܠܗ ܕܘܟܠܝܢܐ ܚܩܝܕܐ. ܒܣ ܡܝܕܝ ܚܠ ܕܘܟܠܛܐ ܚܬܠܝ. ܠܘ ܕܘ ܐܣܪܛܘܬܐ ܕܒܝܬ ܝܬܡܐ، ܕܩܘܕܪ ܚܒܪܘ ܕܝܟܪܢ. ܠܟܘ ܕܥܢܘ ܐܣܪܛܘܬܐ ܕܒܝܬ ܝܬܡܐ ܕܐܕܢܐ ܟܝܬܘ ܐܘ ܡܦ. ܓܠܒܐ. ܟܝܬܘ ܠܟܘ ܕܥܢܘ ܥܕܘ ܚܕܝܪܢ. ܦܘܠܘܣ ܒܗܢܡ، ܟܡܝ ܬܘܡܪ ܕܡܘܠܕ ܐܝ ܫܬܘ ܕܐܬܢ 14 ܗܢ ܟܡܝ ܡܘܠܕ ܒܢ 16. ܘܡܚܣܐ ܒܫܒܛ، 19 ܒܫܒܛ 1990. ܒܥܝܢܝ ܫܬܘ ܕܚܣܝܘ ܕܘܠܒܢܝ. ܡܘܚܐ ܣܡܢ ܐܬܪܐ. ܗܘܟܐ. ܗܝ ܡܘܠܕ ܒܡܕܝܢܬܘ ܐܘ ܒܩܪܝܬܘ، ܒܡܕܝܢܬܘ ܕܒܓܕܝܕܐ، ܕܟܡܝ ܠܗ ܩܪܩܘܫ، ܡܚܬ ܐܫܡܗ ܣܪܟܝܣ، ܐܝܢܐ ܩܠ ܕܗܘܝ ܕܝܪܘܝܘ، ܡܩܠܒܗ ܣܡܗ ܒܘܠܘܣ. ܐܘܢܘ ܒܘܟܬܘ ܘܝܕܝ، ܒܘܟܬܘܢܘ ܕܟܬ ܒܘ ܣܘܝܕܘܝܘ ܟܬ ܒܘ ܐܢܓܠܝܫܘ ܣܬܐ، ܐܫܡܗ ܐܝܘܪܘܬܐ ܕܦܛܪܝܪܟܘ ܐܠܝܣ ܫܟܪ، ܒܐܝܕܘ ܩܡܝܬܘ ܥܠ ܦܛܪܝܪܟܘ ܐܠܝܣ ܫܟܪ، ܘܬܠܘܬ ܐܪܒܥܐ ܦܛܪܝܪܟܐ ܕܒܬܪ ܡܝܢܗ، ܘܕܘܪܐ ܕܡܫܬܥܠ ܠܗ ܐܓܠܒ ܡܕܐ ܕܘܪܐ ܦܘܠܝܛܝܩܘܝܐ، ܝܥܢܝ ܒܨܒܘܬܘ ܐܘܡܬܢܘܝܬܘ ܕܝܕܢ. ܬܡܘ ܟܬܠܝ ܬܪܝ ܦܪ̈ܨܘܦܐ ܟܘܕܥܝ ܥܠܗ ܓܠܒܐ ܛܘܒܘ ܥܝܫ ܩܡܝܕܐ، ܬܪܝ ܟܘܗܢ̈ܐ، ܚܕ ܡܢܝܗܝ ܐܒܘܢܐ ܝܘܣܦ ܣܥܝܕ ܡܢܘܚܘ ܡܫܢܐ ܠܗ 2012، ܘܕܥܘܐ ܠܗ ܓܠܒܐ ܛܘܒܘ ܥܝܫ ܥܡܗ ܬܡܘ. ܘܐܚܪܢܘ ܐܒܘܢܐ ܚܘܪܘܝܘ ܢܥܡܢ ܐܘܣܝ، ܟܘܐ ܐܘܥܕܘ ܒܬܘܡܒܐ، ܣܡܠܗ ܥܘܡܪܘ ܛܘܒܘ، ܒܝܢܐ ܠܗ ܚܠܡܘܢܘ. ܗܘ ܣܬܐ ܟܘܕܥܘܐ ܓܠܒܐ ܛܘܒܘ ܚܘܙܝܘܐ ܠܗ ܚܕ ܡܗܕܝܘܢܘ، ܚܕ mentor. ܗܢܝ ܓܢ ܒܝܬ ܨܘܘܥܐ ܒܫܝܬ 90 ܣܡܘܐ ܠܗ ܡܩܒܠܘܢܘܬܘ ܥܡܝܗ ܡܘ ܩܘܠܘ ܩܘܠܘܢܝܬܘ، ܢܫܡܥܘܢܗ ܡܩܒܠܘܢܘܬܘ ܟܠܗ، ܒܬܪ ܟܬܘܠܝ ܡܝܢܐ ܡܕܠܝ ܗܪܟܐ. ܐܝܢܐ ܩܠܐ ܕܐܒܘܢܐ ܚܘܪܝ ܢܥܡܢ ܐܘܣܝ ܕܟܘ ܡܫܓܠ ܥܠ ܡܘܬܘ ܕܚܣܝܘ ܦܘܠܘܣ ܒܗܢܡ، ܚܨܪ ܩܛܝܢܘܬܘ ܟܘ ܒܘܟܐ ܘܟܘ ܡܟܡܠ ܝܫܬܓܠ ܝܕܗ ܚܢܓܝ ܡܐܬܪ ܘܚܢܓܝ ܡܝܬܥܒܕ ܗܘܐ ܡܝܢܗ. ܟܘ ܟܘܬܒ ܥܠܗ، ܟܘ ܚܘܙܝܢܐ ܣܪܛܝܕܐ ܟܕܢܘ ܚܕ ܟܡܝ ܒܘ ܥܪܒܝ مفكر ܗܘܐ، ܝܠܝܦܘ ܢܗܝܪܘ ܗܘܐ ܓܠܒܐ، ܦܝܠܣܘܦܘ ܗܘܐ، ܪܘܚܡܐ ܝܦܘܠ ܐܝ ܦܝܠܣܘܦܘܬܘ ܓܠܒܐ. ܟܘ ܟܘܬܒ ܥܠܗ ܚܘܪܝ ܢܥܡܢ ܐܘ ܟܘ ܡܪܥ ܠܗ ܟܘ ܡܪ ܟܘܬܒܐ، ܝܘܬܒܐ ܐܘ ܝܘܡܘ ܒܘ ܢܘܩܘܣܘ، ܫܝܬܐ ܘ87، ܫܝܬ 75، 87، ܟܬܘ، ܟܘܬܘ، ܟܬܒܬܘ، ܘܫܘܬܐ ܗܘܐ ܟܝܒܗ ܡܘ ܬܢܘܢܝܘܬܘ، ܡܘ ܓܓܪܬ، ܘܫܘܬܐ ܗܘܐ ܟܝܒܗ ܡܘ ܟܘܣܐ ܕܟܐܝ. حتى ܒܚܪܝܬܘ ܟܘ ܡܪ ܠܘ ܫܬܘܝܐ ܗܘ ܕܝ ܓܓܪܐ ܩܛܝܠܐ، ܛܪܝܠܐ ܘܚܫ ܒܥܘܡܪܘ ܢܥܝܡܘ ܕܙܝܠܗ. ܟܘ ܡܪ ܟܬܘܠܗ 24 ܟܬܘܒ̈ܐ، ܟܬܘܠܗ ܡܐܡܪ̈ܐ، ܟܬܘܠܗ ܦܝܣܬ، ܡܛܦܨܢܝܘܬܘ ܕܘ ܬܝܐܬܪ، ܟܘ ܡܪ ܐܝܢܐ ܩܠܐ ܕܡܫܢܐ ܠܗ ܠܦܛܪܝܪܟܘ ܐܦܪܝܡ ܒܪܨܘܡ، ܐܬܪܐ candidate، ܐܬܪܐ ܡܬܣܪܚܐ ܕܓܬܘܢ ܢܘܚܬܝ ܠܝ ܦܛܪܝܪܟܘܬܘ، ܚܣܝܘ ܣܝܘܪܝܘܣ ܝܥܩܘܒ ܕܠܒܢܢ، ܕܒܝܪܘܬ، ܘܓܪܝܓܘܪܝܘܣ ܦܘܠܘܣ ܒܗܢܡ ܕܡܘܨܠ، ܫܝܢܩܝܐ ܠܙܐ ܗܘܐ ܘܚܣܝܘ ܕܡܘܨܠ ܗܘܐ ܗܝ ܒܬܪ ܒܢ ܫܢ̈ܐ ܚܪܘܝ ܗܘܐ ܒܒܓܕܕ ܘܒܨܪܐ، ܗܝ ܣܟܬ ܠܗ ܬܫܥܝܬܘ. ܟܐܡܪ ܐܬܪܢܝ ܡܠܩܠܗ ܡܠܬܘ، ܒܘ عربي ܟܡܠܐ تأبين ܟܐܡܪܢܘ، ܝܥܢܝ ܡܠܬܘ ܕܥܠܘܡܝܬܘ، ܘܠܝܬܘ ܐܥܠܗ. ܟܐܡܪ ܐܝ ܡܓܠܬܘ، ܟܬܒ ܡܓܠܬܘ ܫܡܐ الأيام. ܐܢܝ ܚܘܪܘܝܘ ܢܥܡܢ ܟܘ ܡܚܟܡܐ ܕܐܢܐ، ܟܐܡܪ ܐܝ ܡܓܠܬܘ ܕالأيام ܘܟܬܘܝܕܐ ܬܡܐ ܗܘܐ، ܟܬܒܠܗ ܡܠܐ ܐܝ ܡܠܬܘ ܕܚܣܝܘ ܝܥܩܘܒ، ܒܬܪ ܗܝ ܗܘܐ ܦܛܪܝܪܟܘ ܝܥܩܘܒ ܬܠܝܬܘܝܐ ܝܥܢܝ. ܐܝ ܡܠܬܘ ܕܚܣܝܘ ܝܥܩܘܒ ܢܘܫܝܬܘ ܝܘ ܘܡܨܝܒܬܘ ܠܐ ܒܢܝ̈ܢܘܫܘ، ܠܐ ܢܝܢܣܢܬ ܗܘܐ. ܒܣ ܐܝ ܡܠܬܘ ܕܚܣܝܘ ܒܗܢܡ، ܡܨܝܒܬܘ ܠܐ ܡܠܐܟ̈ܐ ܗܘܐ ܘܡܓܫܡܘ ܗܘܐ ܐܝ ܪܘܚܢܘܝܬܘ. ܚܘܙܬ ܗܘܐ ܐܝ ܪܘܚܢܘܝܬܘ ܗܘܠܗ ܠܗ ܓܘܫܡܘ. ܗܢܓܝ ܗܘܚ ܒܕܪܓܘ ܥܠܘܝܘ. ܟܡܚܟܐ ܐܥܠܗ ܓܠܒܐ ܡܕܘܢܐ، ܡܘܦܩܐ ܬܪܬܝ ܡܓܠ̈ܐ، ܐܝ ܡܓܠܬܘ المشرق ܘلسان المشرق. المشرق ܡܘܦܩܘܐ ܝܠܗ ܒܬ 46 ܗܘܠ 47، ܘلسان المشرق 48 ܗܘܠ 51. ܐܢܝ ܣܬܐ ܚܣܝܘ ܒܘܠܘܣ ܒܗܢܡ ܡܘܦܩܘܐ ܠܗ. ܐܝ ܢܩܠܐ ܕܢܚܝܬܝ ܠܘ ܦܛܪܝܪܟܘܬܘ ܗܘܝ ܬܡܐ ܡܘܪܘܝܘ، ܚܕ شكل ܕܡܘܪܘܝܘ ܒܝܢܘܬܝܗܝ، ܘܗܬܐ ܓܪܫܠܗ ܟܡܝ ܬܘܡܪ، ܒܠܟܐ ܦܪܝܫܘܝܬ ܡܘܓܒܐ ܕܘ ܦܛܪܝܪܟܘ ܝܥܩܘܒ ܬܠܝܬܘܝܐ ܒܬܪ ܕܗܝ ܦܛܪܝܪܟܘ ܟܡܝ ܬܘܡܪ ܚܣܝܘ ܐܒܘܢܐ ܝܘܣܦ ܣܥܝܕ ܦܬܝܚܘ ܓܠܒܐ ܡܫܓܠ ܗܘܐ، ܐܡܪ ܗܘܐ ܠܪܘܚܡܘܐ ܝܠܗ، ܘحتى مستعمل ܗܘܐ ܚܒܪܐ ܕܟܘܪܗܘܐ ܝܠܗ، ܘܐܙܐ ܡܫܟܠܐ ܐܥܠܗ، ܘمسائل ܡܢܝ ܝܘܚ ܓܠܒܐ، ܘܗܬܐ ܬܪܝܠܗ ܒܬܪ ܕܙܝܠܗ ܡܢܩܠ ܠܒܓܕܕ. ܟܝܬܘ ܚܪܢܘ ܟܬܒܠܗ ܐܥܠܗ، ܡܚܘܢܘ ܫܡܘ ܡܟܬܘܝܕܐ ܣܬܐ، ܟܝܬ ܟܬܘ ܚܪܢܘ ܕܟܬܒܠܗ ܥܠ ܦܘܠܘܣ ܒܗܢܡ، ܥܠ ܚܣܝܘ ܦܘܠܘܣ ܒܗܢܡ، دكتور متى موسى، ܗܢܘ ܡܚܣܐ ܫܢܬܘ ܕ2014 ܒديسمبر ܬܡܐ ܒܝܪܚܘ ܕܟܢܘܢ ܩܡܘܝܘ ܡܚܣܐ، ܟܬܘܒܐ ܝܠܗ، ܡܩܡ ܕܡܘܝܬ ܠܘ ܒܓܠܒܐ ܟܬܘܒܐ ܝܠܗ article ܡܐܡܪܬܘ ܐܟܕܝܡܝܬܘ ܓܠܒܐ ܫܦܝܪܬܘ ܥܠ ܚܣܝܘ ܒܘܠܘܣ ܒܗܢܡ، ܘܟܘ ܡܫܓܠ ܐܥܠܗ ܗܬ ܣܡܚܬܘ ܠܝ ܒܘ قسم ܕܘ انجليزي ܕܘ ܟܬܘܝܕܝ، ܬܢܘ ܕܫܟܪ. ܟܐܡܪ ܟܘܬܒܐ ܐܝ ܦܝܠܣܘܦܝܐ ܕܟܠܣܝܟܘܝܐ ܣܘܪܝܘܝܐ ܘܥܪܒܘܝܐ ܘܝܘܢܘܝܐ، ܘܟܘܒܐ ܡܬܠܘ ܚܕ ܐܚܝܩܪ ܘܒܪܥܒܪܘܝܘ ܐܒܢ ܣܝܢܐ، ܐܢܐ ܡܥܪܒܘܝܐ ܟܡܠܗ ܐܒܝܣܢܐ، ܦܠܛܘܢ، ܐܪܝܣܛܘ ܘܣܘܩܪܛܣ. ܘܗܢܘ ܟܐܡܪ ܣܬܐ دكتور متى موسى، ܟܐܡܪ ܚܣܝܘ ܒܘܠܘܣ ܒܗܢܡ ܡܚܘܐ ܗܘܐ ܫܘܒܗܪܘ ܒܩܪܝܚܘܬܘ ܠܝܘܪܬܘܬܘ ܐܬܘܪܝܬܘ ܕܓܕܝܕܐ ܐܢܘ ܐܬܘܪ̈ܝܐ. ܝܥܢܝ ܗܬܐ ܣܬܐ ܡܕܐ ܐܘܠܨܘܝܐ ܝܢܐ ܩܕ ܡܫܓܘܠ ܝܢܐ ܥܠ ܝܡܬܘܢܘܝܬܘ، ܕܟܐܡܪ ܗܬܐ ܐܘ ܡܕܢܘ، ܒܦܪܝܫܘܝܬ ܒܦܝܠܣܘܦܝܐ ܘܒܠܝܬܪܬܘܪ ܒܣܦܪܝܘܬܘ ܕܐܢܐ ܒܗܘܬܝܕܐ ܡܫܬܒܗܪ ܗܘܐ ܚܣܝܘ ܦܘܠܘܣ ܒܗܢܡ. ܚܣܝܘ ܦܘܠܘܣ ܒܗܢܡ ܝܕܝܥܘ ܕܟܬܒܠܗ ܐܝ biography ܬܫܥܝܬܘ ܕܚܝ̈ܐ ܕܦܛܪܝܪܟܘ ܐܦܪܝܡ ܩܕܡܘܝܘ ܪܘܫܡܘܝܬܘ، ܫܡܐ نفحات الخزام، ܐܘܢܘ ܡܕܠܝ ܘܟܬܘܒܐ ܘܩܪܐ ܠܝ ܡܕܘܢܐ ܓܠܒܐ ܡܝܢܗ. ܡܬܪܓܡ ܠܗ ܐܘ ܟܬܘܒܘ، ܛܒܥ ܠܗ ܐܘ ܟܬܘܒܘ ܕܡܟܬܒܢܘܬܘ ܕܥܠܛܘܪ ܥܒܕܝܢ ܕܦܛܪܝܪܟܘ ܐܦܪܝܡ ܒܘ ܣܘܪܝܘܝܘ ܒܘ ܥܪܒܘܝܘ. ܐܬܪܝܢ ܘܗܪܟܐ ܓܒܝܘ ܗܝ ܛܒܝܥܝ ܠܗ. ܒܬܪ ܚܣܝܘ ܟܝܟܟ ܡܕܠܗ ܥܝܢܝ ܟܬܘܒܘ، ܡܕܠܗ ܐܘ ܣܘܪܝܘܝܘ ܘܛܒܥ ܠܗ ܗܢܘ ܒܣ ܒܘ ܣܘܪܝܘܝܘ. ܟܬܠܗ ܟܬܘܒ̈ܐ ܚܕ ܡܪ ܠܗ ܠܚܘܪܝ ܢܥܡܢ 24 ܟܬܘܒ̈ܐ، ܗܢܘ ܠܝܬ ܠܝ ܓܠܒܐ ܡܢܗ، ܗܢܘ ܫܡܗ ܡܢܝܫܟܘ ܥܛܪܘܝܘ، ܦܘܣܝܩܘܬܘ ܕܝܘܠܦܢܘ ܡܫܝܚܘܝܘ. ܐܘܟܐ ܟܘ ܫܡܗ ܟܘܬܒ ܠܗ. ܟܬܒܠܗ ܬܫܥܝܬܘ ܬܐܘܕܘܪܐ ܣܘܪܝܝܬܘ، ܣܝܘܡ ܠܡܪܝ ܓܪܝܓܘܪܝܘܣ ܦܘܠܘܣ ܒܗܢܡ ܕܡܘܨܠ ܥܪܒܘܝܬ ܒܘ ܫܟܠܢܘ. ܗܬܘ ܟܩܘܕܡܝܬ ܠܢ ܟܡܘ ܚܒܪ̈ܐ، ܝܥܢܝ، ܡܢ ܟܕܥܝܬܐ ܐܥܠܗ ܡܢ ܐܗܕܘܢܐ ܟܬܟܘ ܥܠ ܚܣܝܘ ܦܘܠܘܣ ܒܗܢܡ. ܟܝ ܒܣ ܚܒܪܐ ܡܫܓܠܢܘ؟ ܦܩܘܕ. ܦܩܘܢܘ ܐܒܘܢ. ܦܨܚܢܘ ܓܠܒܐ ܕܡܚܘܐ ܠܗ ܐܘ ܚܒܪܘ ܐܘܪܫܡܘ ܕܐܒܘܢ ܡܥܠܝܘ ܡܢܘܚܘ ܦܘܠܘܣ ܒܗܢܡ، ܝܥܢܝ ܡܕܐ ܓܠܒܐ ܫܦܝܪܬܘ، ܒܫܘܪܐ ܠܐ ܛܘܠܝ ܚܒܪܘ. ܗܬ ܪܫܝܡܘ ܠܟܝ. ܐܢ ܪܫܝܡܘ ܠܝ ܒܘ ܦܚܡܘ ܡ 14، 15 ܫܢ̈ܐ ܒܬܪ 2004 ܒܠܟܐ ܘܠܐ ܡܩܡ. ܒܣ ܗܬܝ ܒܣ ܦܨܚܢܘ ܓܠܒܐ، ܒܫܪܘܪ ܒܘ ܟܘܡܘ ܘܚܘܪܘ ܘܒܘ ܩܢܝܘ ܕܘ ܦܚܡܘ. ܒܣ ܡܕܐ ܚܪܢܘ ܗܪܟܐ ܐܬܪܐ ܪܫܘܡܐ ܪܫܡܝ ܠܝ ܗܢܝ ܚܕܘ ܒܘ ܙܝܬܘ ܘܚܕܘ ܒܘ ܐܟܘܪܝܠ، ܕܐܒܘܢ ܡܢܘܚܘ ܚܣܝܘ ܝܘܚܢܢ ܕܘܠܒܢܝ ܗܫ ܚܕ ܡܝܩܪܢܘܬܘ ܠܫܢܝܐ، ܘطبعا ܡܕܐ ܗܘܠ 50 ܡܬܘܢܝܐ ܡܢܐ ܒܢܝ̈ ܕܘ ܥܡܝܕܢ ܕܥܒܕܐ ܟܠܗ ܠܝ ܥܝܪܘܬܘ ܡܬܘܢܝܬܘ ܪܫܡܝ ܠܝ ܓܠܒܐ، ܒܠܟܐ غير ܢܩܙܝ ܦܪܣܝ ܠܟܘ ܒܕܘܟܘܬܐ. ܦܟܬ ܠܝ ܓܠܒܐ ܫܘܒܗܪܘ ܠܐܒܘܢ ܚܣܝܘ ܦܘܠܘܣ ܒܗܢܡ ܘܐܒܘܢ ܚܣܝܘ ܕܘܠܒܢܝ. ܒܣ ܐܒܘܢܐ ܗܬ، ܐܢ ܟܝ ܒܘܩܕܡܬ ܠܢ ܥܠ ܐܘܟܐ ܡܕܐ ܩܦܝܣܘ. ܠܐ. ܢܘܩܘܨܘ ܡܟܬܘܒܐ ܕܘܡܢܘ ܩܪܐ ܠܝ، ܒܣ ܢܘܩܘܨܘ ܡܢ ܩܪܐ ܠܝ، ܒܣ ܐܘ ܡܕܐ ܟܬ ܠܝ ܓܠܒܐ ܐܝܩܘܪܘ، ܓܠܒܐ ܪܒܘ ܐܠܗ، ܫܡܥܝܢܐ ܐܠܗ، ܡܢ ܐܢܫ̈ܐ ܟܬܘܒ̈ܐ، ܡܢ ܐܢܫ̈ܐ ܩܪ̈ܝܐ، ܡܢ ܐܢܫ̈ܐ ܝܠܝܦ̈ܐ، ܡܐ ܐܢܘܫܐ ܕܟܘܕܥܐ ܠܗ ܐܝܕܥܬܘ ܟܡܠܬܘ ܡܫܡܠܝܬܘ، ܕܟܘܕܥܐ ܠܗ ܐܥܠܗ. ܡܪܘܐ ܠܘܟ، ܡܟܠܢܘ ܚܒܪܝܕܘܟ ܒܘ ܫܟܪ، ܡܪܘܐ ܠܘܟ ܕܘܠܒܢܝ ܐܘ ܕܥܘܐ ܐܘ ܟܬܒܐ ܩܕܝܫܐ ܥܠܒܐ. ܚܘܪܝ ܢܥܡܢ ܟܐܡܪ ܡܘ ܣܦܪܐ ܕܡܘܫܐ ܘܗܠ ܐܘ ܓܠܝܘܢܐ ܕܝܘܚܢܢ، ܟܠܗ ܥܠܒܐ ܐܘ ܕܥܘܐ ܠܗ ܦܘܠܘܣ ܒܗܢܐ. ܩܪܘܝܘ ܓܠܒܐ، ܓܠܒܐ، ܓܠܒܐ ܝܠܝܦܐ ܗܘܐ، ܥܠܘܝܐ ܗܘܐ ܘܩܪܝܘܢ ܘܝܠܦܘܢ ܕܗ، ܠܐ ܡܘܛܐ ܗܘܐ ܒܘ ܣܘܪܝܘ ܠܚܣܝܘ ܚܢܐ ܕܘܠܒܢܝ ܠܐ ܡܘܛܐ، ܒܣ ܒܘ ܥܪܒܘܝܐ ܕܗ، ܓܠܒܐ، ܓܠܒܐ ܥܠܘܝܐ ܗܘܐ. ܠܐܗܢ ܟܘܕܥܝ ܠܫܢܐ ܥܪܒܘܝܐ ܫܦܝܪܐ ܛܒܐ، ܟܡܩܕܪܝ ܠܗ. ܒܣ ܐܘ ܐܚܠܩ ܕܝܕܗ ܐܘ مهم ܟܬܝܘ ܐܠܗ ܢܚܢܐ، ܡܩܐ ܟܬܘܐ ܠܗ ܗܝ صبر ܕܩܘܕܪܐ ܝܘܬܘܐ، ܒܫܘܥܐ ܥܘܕ ܕܟܪܘܟ، 8 ܫܘܥܐ ܗܢܐ ܢܘܫܐ ܟܡܝ ܡܣܦܪܐ ܗܘܠ ܥܨܪܝܐ، ܗܘܠ ܒܠܠܝܘܣܐ، ܠܣܘܥܐ ܘܡܩܪܝܐ ܕܩܘܪܐ ܗܘܐ. ܝܥܢܝ ܩܘܪܐ ܡܕܐ ܘܠܐ ܩܘܕܪ ܩܘܡ، ܩܘܡ ܐܒܪܝ ܬܘܚܐ ܚܘܠܝܘ ܦܝܡܟ ܕܡܘܠܐ ܗܝ ܡܘ، ܐܫܡܝ ܢܥܡܘܬܐ ܕܡܪܘܐ، ܐܝ ܓܡ ܟܡܢܘ ܗܢܘ، ܐܝ ܓܡ ܟܡܢܘ ܗܢܘ، ܓܡ ܟܡܢܘ ܗܢܘ. ܝܥܢܝ ܠܣܘܥܐ ܘܡܩܪܝܐ ܕܗܝ ܟܘ ܩܘܪܐ. ܐܝܕܐ ܐܘ ܟܬܘ ܕܗܝ ܟܬܘܠܗ، ܟܘ ܕܘܥܪ ܩܘܪܐ ܠܗ ܢܩܚܬܘ، ܩܘܪܐ ܠܗ ܢܩܚܬܘ، ܡܢܝܘ ܒܘ ܛܥܡܐ ܕܟܝܬܘ ܐܝ ܒܓܠܒܐ، ܗܢܘ ܟܡܚܘܐ ܡܩܪܝܐ ܣܟܝ ܪܒܘ ܕܟܘܒܥ. ܗܡ ܝܠܦܘܢ ܣܕ ܝܘܠܦ، ܗܡ ܣܕ ܩܘܕܪ ܕܡܦܗܡ ܠܓܝܪ ܢܘܫܐ، ܡܘܢܐ ܟܘܒܥ. ܒܠܟܝ ܟܝܬܘ ܦܘܕܘ ܡܕܐ، ܒܘ ܡܕܐ ܟܬܘܠܗ ܗܝ. ܝܥܢܝ ܒܪܢܘܫܘ ܝܠܝܦܐ ܗܘܐ ܓܠܒܐ، ܘܐܝ ܡܠܦܘܢܘܬܐ ܕܗ، ܐܝ ܡܕܒܪܢܘܬܐ ܕܗ، ܓܠܒܐ ܛܒܬܘ ܒܚܘܒܘ ܗܘܐ ܩܒܠ ܕܐܝ ܝܘܠܦܐ. ܝܥܢܝ ܣܡ ܠܗ ܡܠܦܘܢܘܬܘ ܓܠܒܐ ܛܒܬܘ ܠܐ ܝܘܠܦܐ، ܣܡ ܠܗ ܡܕܒܪܢܘܬܘ، ܠܝ ܕܝܪܘ ܕܟܬܘܐ ܗܝ ܡܫܠܘ ܐܥܠܐ ܒܐܝ ܡܕܪܫܬܐ ܕܟܬܘܐ ܒܓܘܐ. ܥܝܢ ܬܡܘܣܐ ܟܬܘܐ ܠܗ ܗܝ، ܠܒܘ أخلاق ܟܡܝܠܐ، ܓܠܒܐ ܠܒܘ ܪܘܝܚܘ، ܘܢܦܫܘ ܡܟܟܬܘ ܩܘܕܪ ܗܘܐ ܝܘܬܘܐ ܥܡ ܝܘܠܦܐ ܘܡܩܪܐ ܡܘܠܦܐ ܠܗ. ܒܣ ܐܘ ܡܕܐ ܕܩܛܝܠܗ ܒܟܠ ܕܘܟܬܘ دائما، ܒܠܟܝ ܒܘ ܩܪܐ ܘܠܚܘܕܐ ܠܘ، ܠܐ ܡܣܬܥܡܠܗ، ܐܝ ܓܓܪܐ ܕܗ دائما ܒܐܝܕܗ ܗܘܐ ܘܒܦܝܡܗ ܗܘܐ. ܗܬܐ ܕܝ ܓܓܪܐ ܟܝ ܬܫܥܝܬܘ ܥܠ ܐܝܢܐ ܩܕ ܕܚܣܝܘ ܕܘܠܒܢܝ ܕܟܡܝ ܗܘܠܗ ܩܘܠܝܕܐ ܟܡܝ، ܐܘ ܐܝܢܐ ܩܕ ܣܡ ܢܩܠܗ ܦܛܪܝܪܟܘ ܒܚܘܡܨ ܣܡ ܠܗ ܐܘ ܗܢܘ ܕܝ ܦܛܪܝܪܟܘܬܘ، ܝܥܢܝ ܐܘ ܓܘܒܘܝܐ ܒܬܪ ܡܕ ܣܡ ܠܗ ܥܘܦܘܝܐ ܕܦܛܪܝܪܟܘ ܐܦܪܝܡ ܒܪܨܘܡ، ܟܐܡܪ ܚܣܝܘ ܕܘܠܒܢܝ عاجز ܡܝܢܗ، ܡܘ ܩܪܐ ܡܩܬܠܗ ܠܗ ܓܓܪܐ. ܠܐ ܩܘܕܪܐ، ܐܡܪܠܗ ܗܡܐ ܠܐ ܦܝܠܘܟ ܢܛܪܬܐ ܠܒܬܪ ܡܘ ܩܪܐ. ܝܥܢܝ ܗܬܐ. سيدنا ܚܣܝܘ ܕܘܠܒܢܝ ܥܠ ܓܓܪܝܘ، ܓܠܒܐ ܥܘܓܙܐ ܡܘܬܢܘ ܒܫܘܪܘ ܡܝ ܓܓܪܐ، ܡܘܫܬܘ ܝܕܥ، ܝܬܝܘܐ ܢܐ ܒܝ ܕܝܪܘ ܒܘ ܨܠܘܢܐ ܘܕܝ ܕܝܪܘ ܙܥܦܪܢ ܚܙܝܠܘܟ، ܝܬܝܘܐ ܒܘ ܩܝܬܘ، ܐܬܝ ܗܘܐ ܚܕ ܩܫܘ، ܘܐܚܢܢ ܠܬܝܡܐ حضور سيدنا ܚܣܝܘ ܚܢܐ ܕܘܠܒܢܝ ܘܝܢܐ ܠܬܝܡܐ، ܒܬܪ ܡܕܘ ܩܫܘ ܝܬܘ ܟܝܒܗ تقريبا ساعة ܠܘ ساعة ܟܡܠܬܘ ܒܫܘܪܘ، ܐܘܡܪ سيدنا، ܫܒܩܬ ܠܝ ܕܙܝܢܘ ܫܘܬܘܢܝ ܬܢܘܢܬܘ، ܐܘܡܪ ܗܫ ܟܘܫܘܬܐ ܬܢܘܢܘ، ܗܘܝܠܘܟ ܙܒܢܘ ܗܩܐ ܝܪܝܟܘ ܕܩܫܘ ܗܝ ܣܡ ܠܗ ܩܫܘ. ܗܘܝܠܘܟ ܗܩܐ ܙܒܢܘ ܝܪܝܟܘ ܕܟܘܫܘܬ ܟܘܗܢܘ، ܗܫ ܟܘܫܘܬ ܬܢܘܢܘ، ܐܡܪܠܗ سيدنا ܠܐ ܩܘܕܪܢܘ ܥܠ ܪܘܚܝ. ܐܡܪܠܗ، ܐܘ ܥܘܕܘ ܠܐ ܟܘ ܩܘܕܪܬ ܥܠ ܪܘܚܘܟ ܚܕ ܟܘܗܢܘ، ܠܐ ܩܘܕܪܬ ܥܠ ܪܘܚܘܟ ܕܥܒܪܬ ܐܝ ܓܓܪܐ. ܡܢ ܓܕܘ ܒܝܠܝ garantie ܕܗܬܐ، ܐܚܛܘܗ ܕܣܡܠܘܟ ܡܝܡܝ ܩܡ ܣܝܡܬ ܘܠܗ، ܒܬܪ ܡܕܗܘܬ ܩܫܘ ܕܛܪܠܘܟ. ܘܟܝ ܟܡ ܕܘܡܬ ܗܢܟܣܐ. ܟܬܠܢ ܒܣ ܫܝܘܠܘ، ܚܕ ܡܢܦܪܓܘܢܐ ܐܝܕܢ ܟܘܫܝܪܝ ܕܐܘ ܟܬܘܢܘ ܬܫܥܝܬܐ ܕܚܝܐ ܕܝܘܚܢܢ ܕܘܠܒܢܝ ܟܝܬ ܒܘ ܐܢܓܠܝܫܘܝܘ ܠܝܬܘ ܡܕ ܟܘܕܥܢܘ. ܐܬܡܠ ܒܝ ܬܚܪܙܬܘ ܕܣܝܡ ܒܣܘܪܝܘܝܘ ܣܐܬ، ܨܘܡܐ ܐܣܥܕ ܐܘܡܪܐ ܡܬܪܓܡ ܠܝ ܠܘ ܣܘܝܕܘܝܘ ܘܓܢܘܦܩ ܒܝ ܡܛܒܥܬܘܝܘ، ܒܣ ܗܝ ܠܕܟܝܪ ܣܬܐ ܐܘ ܟܬܘܢܘ ܕܣܝܡ، ܝܥܢܝ ܒܝ ܬܚܪܙܬܐ ܠܕܟܝܪ، ܥܠ ܕܠܘ ܚܝܘܕܐ ܐܬܘܪܘܝܐ ܛܒܥ ܠܗ ܗܢܘ، ܠܐ ܟܘܝܕ ܡܕܟܪ، ܗܢ ܟܡܝ ܐܚܢܢ ܡܕܠܢ ܐܘ original، ܡܘܒܪܘ ܕܝ ܚܘܬܝܕܐ ܕܚܣܝܘ ܕܘܠܒܢܝ ܘܛܒܥ ܠܢ، ܐܢܐ ܩܕ ܗܡܘ ܐܝܕܐ ܓܕܘܝܐ ܫܘܚܠܘܦܐ ܓܡܫܚܠܦ ܡܕܘܢܐ، ܠܐ ܟܘܕܥܢܘ، ܒܣ ܒܘ ܐܢܓܠܝܫܘܝܘ ܡܕ ܟܘܕܥܢܘ ܠܝܬܘ ܗܘܠ ܥܘܕܘ. ܥܠ ܦܘܠܘܣ ܒܗܢܡ ܓܕܡܬܘ ܡܕܐ. ܓܝܪ ܡܘ ܪܫܘܡܐ ܕܪܫܡ ܠܝ، ܘܬܘܕܝ ܥܘܕܘ ܕܡܫܓܠܟܘ ܠܚܝܕܐ، طبعا ܗܘ ܦܝܠܣܘܦܘ ܪܒܐ ܗܘܐ ܒܫܪܘܪܘ، ܘܟܡܚܟܢ ܥܠܗ ܬܫܥܝܬܘ ܪܒܬܐ ܗܘܝܘ ܢܩܠܐ ܒܚܡܫܝܬ، ܟܡܝ ܟܬܘܐ ܚܕ ܟܬܘܒܘ ܠܒܢܘܢܘܝܘ ܪܒܘ ܐܫܡܗ ܐܠܝܐ ܐܒܘ ܡܐܕܝ. ܗܢܘ ܝܕܝܥܘ ܡܘ ܙܒܢܘ ܓܒܪܢ، ܚܠܝܠ ܓܒܪܢ ܘܡܝܟܐܝܠ ܢܥܝܡܐ. ܟܠܗ ܟܬܘܒ̈ܐ ܣܘܪܝܝܐ ܡܢ ܠܒܢܘܢ ܕܙܢ ܠܐܡܪܝܟܐ ܘܒܘܫ ܟܠܢܘ. ܦܟܬܘܐ ܚܕ ܡܢܝܗܝ ܡܟܬܘܒ̈ܐ ܡܠܢ ܥܘܕܘ ܐܠܝܐ ܐܒܘ ܡܐܕܝ. ܟܬܘܠܗ ܟܬܒܬܘ ܟܬܠܗ ܡܝܡܪܘ ܓܠܒܐ ܝܥܢܝ ܪܒܘ ܘܝܠܦܝܢܐ ܠܗ ܒܡܕܪܫܘܬܐ ܟܐܡܪ ܘܟܡܝܠܗ ܝܥܢܝ القصيدة الطلسمية، ܝܥܢܝ ܐܘ ܡܝܡܪܘ ܕܟܬܝܘ ܚܕ mystique، ܥܡܝܨܘܬܘ ܕܚܕ ܠܐ ܟܘܕܥ. ܦܟܐܡܪ ܐܠܝܐ ܐܒܘ ܡܐܕܝ ܟܐܡܪ: جئت ولكني لا أعلم من أين جئت، ولكني وجدت أمامي طريقا فمشيت، فسأظل سائرا شئت هذا أم أبيت. ܟܐܡܪ ܐܬܝܢܘ ܠܐ ܟܘܕܥܢܘ ܡܐܝܟܐ ܐܬܝܢܘ، ܘܚܙܐ ܠܝ ܕܪܒܘ ܩܡܘܬܝ، ܘܠܐ ܟܕܥܢܘ ܓܡܗܠܟܢܘ، ܟܒܥܢܘ ܠܐ ܒܥܢܘ ܓܡܗܠܟܢܘ، ܘܠܐ ܟܕܥܢܘ ܠܐܝܟܐ ܐܙܠܘ. ܗܢܘ ܡܢܝܘ؟ ܐܠܝܐ ܐܒܘ ܡܕܝ ܟܘܢ ܥܕܢܘ ܟܡܫܐܠ، ܘܓܠܒܐ ܢܘܫ̈ܐ، طبعا فنانين ܡܢ ܙܒܢܘ ܟܡܫܐܠܝ ܗܘܘ ܐܘ ܫܘܓܠܢܐ ܕܟܬܝܘ ܦܝܠܣܘܦܘ، يعني أزلي أبدي، ܡܢ ܙܒܢܘ. ܩܘܝܡ ܗܢܘ ܩܘܪܐ ܟܡܕܥܪ ܠܗ. وطبعا ܗܘ ܕܝܪܘܝܘ ܘܥܢܘܝܘ ܘܟܠ ܡܕܝ. ܐܡܪ ܐܝ ܕܪܒܘܟܐ ܩܘܝܡ ܟܙܐ ܟܘܬܒ ܡܝܡܪܘ ܪܒܘ ܘܟܡܕܥܪ ܐܥܠܗ ܒܘ ܡܝܡܪܘ. ܒܣ ܠܐ ܟܘ ܓܒܝ ܢܘܩܪܝ ܕܟܬܘܪ، ܢܩܐ ܟܡܪ ܠܗ: أنا أعلم جيدا لماذا أتيت. ܟܡܪ ܐܢܘ ܟܕܥܢܘ ܟܝܣܘ ܛܘܒܘ ܩܝܐ ܐܬܝܢܘ، ܟܬܠܝ ܐܠܗܘ، ܟܬܠܝ ܡܫܝܚܘ، ܟܬܠܝ ܗܘܟܐ، ܟܬܠܝ ܗܘܟܐ، ܘܟܬܠܝ ܕܪܒܘ ܕܝ ܗܝܡܢܘܬܘ، ܕܝ ܡܫܝܚܝܘܬܘ ܟܡܗܠܟܢܘ. إذا ܗܬ ܠܐ ܟܕܥܬ ܝܐ ܐܠܝܐ ܐܒܘ ܡܕܝ، ܒܣ ܐܢܘ ܟܕܥܢܘ. ܐܝ. ܗܬܝܘ ܡܡܠܘ ܕܐܬܝܘ ܠܒܘܠܝ ܥܕܘ ܟܬܒ ܠܝ ܗܪܟܐ. ܥܠܝܡܐ ܟܝܟܘܬ ܕܡܪܟܘ ܟܘ ܡܪܘܐ ܚܘܪܝ ܢܥܡܢ، ܡܪܘܐ ܠܐ ܡܗܡܘܐ ܠܗ ܓܠܒܐ ܕܠܐ ܗܘ ܫܓܘܠܐ ܗܘܟܐ ܘܡܫܦܪ ܘܣܘܝܡ، ܘمهم ܟܕܡܪ ܠܘܟ ܕܝܘܬܘ ܕܩܘܪܐ، يعني ܐܝ ܝܘܠܦܢܘ ܘܐܝ ܪܘܚܘ. ܥܡ ܝܘܠܦܘ، ܥܡ ܝܘܠܦܘ، يعني ܠܐ ܬܘܐ شكل رسمي ܗܘܟܐ ܕܟܠܐ، ܢܘ ܡܠܦܢܘ ܪܒܘ. ܕܥܪܝܢܐ ܠܘ ܠܕܘܠܒܢܝ؟ ܐܝ. ܗܢܘ ܡܕܝ ܕܟܕܥܝܢܐ ܟܝܬܘ. ܟܝܬܘ ܡܕܘܢܐ ܐܚܪܢܐ ܐܥܠܗ، ܒܣ يعني ܐܢܘ ܥܠ ܐܘ ܡܕܝ ܕܡܬܡܪ ܐܥܠܗ ܐܢܘ ܒܡܕܪܫܬܘ ܕܟܬܘܐ ܕܐܕܢܐ ܘܡܕܝ ܡܘܠܦ ܠܗ. ܬܘ ܡܝܡ ܣܡܟܐ. ܬܘ ܡܝܡ ܣܡܟܐ. طبعا هي ترقي مدارس سريانية ܘܓܪܢܐ ܟܡ ܡܫܓܠܢ ܒܝܗ. يعني ܘܫܘܫܘܬܘ ܕܡܕܪܫܝܘܬܘ، ܘܠܘ ܛܥܝܢܐ ܐܢܘ ܗܢܝ ܕܡܥܘܢܐ ܐܘܡܝܕܘܝܐ ܕܝܪܒܟܪܠܝܐ ܘܐܚܪܦܘܬܝܐ ܕܐܡܪܝܟܐ ܕܡܫܝܥܐ ܟܠܬ ܠܛܘܪܘ ܠܛܡܘ، ܒܬܪ ܟܐ ܫܩܠ ܠܗ ܝܪܥܐ 1993 ܒܠܒܢܘܢ ܘܠخندق الغميق ܘܐܝ ܩܨܐ ܝܕܥܬܘ ܥܘܕܘ طبعا ܐܒܘܢ ܡܥܠܝܘ ܚܣܝܘ ܓܘܪ ܗܘܐ ܩܘܝܡ ܡܝܕܢܘ ܗܢܝ ܓܕܘܝܐ ܡܘܫܢܐ. ܐܝ ܝܘܠܦܐ ܡܪܠܢ ܟܬܘܐ طبعا ܡܢܝܗܝ ܡܠܦܢܘ ܝܘܚܢܘܢ ܣܠܡܢ، ܡܠܦܢܘ ܦܘܠܘܣ ܓܒܪܝܐܝܠ، ܡܠܦܢܘ ܕܢܚܘ ܓܛܣ ܡܩܣܠܝܣ، ܐܒܪܗܡ ܨܘܡܐ ܕܙܠ ܗܘܐ ܐܪܓܢܬܝܢ، طبعا ܘܚܕ ܕܗܘܝ ܒܬܪ ܟܐ ܚܣܝܘ ܣܡܘܐܝܠ، ܝܫܘܥ ܣܡܘܐܝܠ، ܡܘܣܝܩܘܪܘ ܓܒܪܝܐܝܠ ܐܣܥܕ ܘܦܝܠܝܦܘܣ ܬܢܘܪܟܝ ܘܓܠܒܐ ܥܠܝܡܐ ܟܠܗ ܕܗܘܢ ܗܢܐ ܡܬܘܢܘܝܐ ܕܗܢܐ ܡܚܫܐ ܘܠܫܢܘ ܐܝ ܡܬܘܢܘܝܘܬܘ. ܘܗܘ ܠܫܢܐ ܡܪܠܢ ܙܟܪ ܗܘܐ ܐܢ ܫܡܘܢܐ ܟܠܗ. ܘܡܢ 1919 ܘܡܝܩܡ ܗܘܐ. ܘܒܬܪ ܟܐ ܦܐܫ ܡܕܘܡ ܠܗ ܘܟܡܢ ܟܠ ܟܬܘ ܥܘܕܘ ܓܒܘ ܩܪܬ ܠܗ ܒܬܪ ܟܐ ܕܒܪ ܥܒܪܘܝܐ، ܒܣ ܟܝܒܝ ܒܬܪ ܡܢܗ، ܗܘ ܒ19 ܟܝܒܝ ܕܒܝܢܘ ܡܕܝ ܐܚܪܢܐ ܕܟܬܘܢ ܒܐܪܓܢܬܝܢ، ܛܡܘ ܕܟܬܘ ܠܢ ܚܘܕܪܘ ܐܫܡܗ ܐܦܪܝܡܘܝܘ. ܘܚܕܪܢܘ ܟܬܝܘ ܐܦܪܝܡܘܝܘ 1943، يعني ܡܩܐ ܦܐܝܬ، ܡܢ 1919 ܠ43 ܟܝ 23، يعني ܗܫ ܟܡܕܘܡ ܒܝܘ ܡܬܘܢܘܝܘܬܘ، ܒܝܘ ܐܬܘܪܝܘܬܘ، ܒܐܢ ܫܡܘܢܐ ܐܚܪܢܐ. ܘܗܢܘ ܛܒܥ ܠܗ ܐܘ ܟܬܘܢܘ ܕܝܕܗ 1943. ܒܘ ܐܣܦܢܘܝܘ ܘܒܘ ܥܪܒܘܝܘ ܘܒܘ ܣܘܪܝܘ. ܐܫܡܗ طبعا ܬܫܥܝܬ ܚܝܘ ܕܡܪܝ ܝܥܩܘܒ ܒܪܕܥܘܢܘ ܣܘܪܝܘ، الميثاق الرباني للقديس مار يعقوب البرادعي. ܘܗܢܘ ܟܘܡܪ ܗܪܟܐ ܒܩܡܝܬܝܕܗ، طبعا ܗܘ ܒܩܡܝܬܘ ܟܘܒܢ ܟܡܝ ܡܪܝ ܐܓܢܛܝܘܣ ܐܦܪܝܡ الأول، ܗܢܘ ܗܪܟܐ ܟܝܒܢ ܚܝܪܝܢܐ ܐܥܠܗ. تمام. ܒܣ ܟܘܡܪ ܗܪܟܐ ܡܪܝ ܐܓܢܛܝܘܣ ܐܦܪܝܡ الأول بطريرك الأمة السريانية، ܡܚܬ ܠܗ ܙܐ أمة. بطريرك الأمة السريانية الأرثوذكسية الجالس سعيدا، ܟܘܡܪ Su Beatitud actual Patriarca de la Iglesia Asiria Ortodoxa Mar Ignatios, de la Iglesia Asiria. يعني ܥܕܬܘ ܣܘܪܝܬܘ ܐܬܘܪܝܬܘ، ܒܘ ܐܣܦܢܘܝܘ، ܒܣ ܗܘ ܩܘܣ ܒܝܢܐ ܣܘܪܝܘ، يعني ܐܢܘ ܚܝܘ ܚܕܘ ܗܬܐ ܐܝ ܨܘܪܬܘ ܕܝܕܗ ܕܘܐ ܕܚܣܝܘ ܝܘܚܢܢ ܕܘܠܒܢܝ، ܘܟܝܒܝ ܫܝܢܩܝܐ ܕܝܪܘܝܘ. ܝܫܘܥ ܕܝܪܘܝܘ، ܘܟܝܒܝ ܡܚܘܝܢܘ ܡܕܝ ܐܚܪܢܐ ܙܐ، ܐܝ ܗܪܟܐ ܐܘ ܟܬܘܒܘ ܟܘܡܪ San Jacobo Baradeo su vida. يعني ܟܘܡܪ ܚܝܕܐ su vida، ܚܝܕܐ ܒܘ ܐܣܦܢܘܝܘ. ܕܡܡܛܝܢܘ ܠܒܘܝܐ ܕܡܦܪܓܘܢܐ. ܒܣ ܡܕܝ ܐܚܪܢܐ ܘܡܕܝ ܕܟܡܐ ܬܘܥܕܘ، ܡܪܐ، كمل. ܟܘܡܪ por Fray Hanna Dolabani Fray، يعني ܐܘ ܐܚܘܢܘ، ܒܬܪ ܟܘܡܪ con un prólogo dialogístico por el Centro Efrémico Asirio. Asirio. ܟܘܡܪ ܠܗ ܫܢܘܟܬܘ ܐܕܝܐ ܘܚܘܕܪܘ ܕܟܬܝܘ centro ܐܦܪܝܡ ܐܬܘܪܘܝܘ، ܕܟܬܝܘ ܛܡܘ ܗܢܘ ܟܠܗ ܒܘ ܠܬܝܢܝ ܒܘ ܐܣܦܢܘܝܘ. طبعا ܠܘܓܠ ܡܠܝܘ ܘܟܘܬܘ ܙܐ ܐܫܡܘ ܕܐܪܡܝܘ. ܕܫܢ ܕܘܝܢܐ، ܐܢܘ. ܘܡܕܝ ܕܟܡܐ ܬܘܥܕܘ، يعني ܥܝܢܝ ܡܕܝ ܟܡܬܠܢ ܝܘ ܒܬܚܪܙܬܘ ܣܝܡܘܠܝ ܡܝܩܡ ܥܘܕܘ ܒ5 ܫܢܝܫܬܘ 2014. ܐܥܡܘܟ ܘܥܡ ܡܠܦܢܐ ܐܠܝܣ ܫܗܝܢ، ܒܬܪ ܟܝܟܐ ܟܕ ܡܫܡܥܝܢܐ ܩܛܥܘ ܡܝܢܐ ܣܡܝ ܬܚܪܙܬܝܘ، ܗܝ ܡܢ ܟܘܡܪ ܥܠ ܕܘܠܒܢܝ، ܟܡܬܘ ܡܝܕܢܘ، ܕܟܡܬ ܠܗ ܟܠܗ ܬܡܘ. ܘܟܘܡܪ nación asiria aramea، ܟܠ ܗܪܟܐ ܙܐ ܟܘܡܪ. يعني، ܠܐ ܟܘܝܕ ܚܕ ܩܘܛܘ، ܟܠ ܢܚܐ ܟܡܬ ܡܠܩܛܘܢܘ، ܩܝܣ ܕܡܪܟܝ ܛܘ ܩܛܥܐ ܛܘܪܘ ܡܘܝܘ ܛܘܪܬܐ ܣܝ. ܠܘ، ܐܬܪܐ ܥܡ ܚܕܘܕܐ ܝܢܐ ܒܘ ܟܬܘܢܐ، ܟܠܘܙܡ ܚܕ ܡܚܘܐ ܠܐ ܩܘܪܘܝܐ، ܪܚܝܡܐ، ܕܚܘܙܢ، ܝܥܢܝ، إنه ܠܐ ܐܝܬ ܗܘܐ ܦܘܪܫܘܢܐ. ܘܗܪܟܐ طبعا ܡܠܝܘ ܝܘ غلبة ܟܘܬܘ، ܠܐ ܒܝ ܕܦܬܢܘ ܥܠܗ ܒܘ ܨܦܢܘ ܝܘ، ܒܣ ܐܝ ܬܚܪܙܬܘ ܟܐ ܒܝ ܕܡܢܘ ܠܡܦܪܓܢ̈ܐ ܡܚܝܘ ܘܚܒܪܘ ܕ"Antiassyriska revisionister". ܒܘ ܣܘܝܕܘ ܝܘ ܐܝ ܟܬܒܬܐ ܐܝܕܐ. "Antiassyriska revisionister". ܡܚܝܘ ܒܝ ܕܐ ܦܝܕܢ ܕܟܘܪܚܝܬܘ ܐܥܠܐ، ܬܪܝܨܘܝܬ ܓܢܦܩܘ، ܟܚܘܙܝܬܘ ܨܘܪܬܘ ܕܘ ܡܠܦܢܘ ܣܪܕܢܦܠ، ܡܠܦܢܘ ܐܠܝܣ ܫܗܝܢ، ܬܡܘ ܟܘ ܡܬܘܡܪܝܐ مسائل ܐܢܝ ܟܠܗ، ܘܥܕܘܟ ܕܐܡܪ ܠܝ ܟܡܫܡܥܝܢܢ ܚܘ ܩܛܥܘ ܙܥܘܪܘ ܡܘ ܡܕܐ ܕܟܘ ܡܪܘܐ ܡܠܦܢܘ ܐܠܝܣ ܫܗܝܢ ܥܠ ܕܘܠܒܢܝ ܥܠ ܐܝ ܐܘܡܬܢܘ ܝܘܬܝܕܐ. ܡܩܡ ܕܡܫܡܥܝܢܐ ܗܝܘ، ܕܟܪܘ ܚܘ ܟܬܘܢܘ، ܐܡ ܡܫܚܘܬܘ ܕܒܪ ܥܒܪܘܝܘ. ܒ19. ܗܢܘ ܒ19 ܛܒܥ ܠܗ ܠܕܘܠܒܢܝ ܒܐܘܪܫܠܡ، ܐܝ ܢܩܠܝܘ ܦܛܪܝܪܟܘ ܐܠܝܣ ܫܟܪ، ܒܡܘܪܡܬܝ ܒܡܘܨܠ ܒܢܝܢܘܐ ܗܘܐ، ܘܐܬܘܪܟ ܠܐ ܛܘܪܢܐ ܕܘܥܪ، ܚܕ شكل، ܝܥܢܝ، ܡܚܘܨܪܘ ܬܡܘ، ܠܐ ܩܕܪ، ܐܬܐܬܘܪܟ ܠܐ ܛܪܐ ܠܗ ܕܘܥܪ ܠܬܘܪܟܝܐ. ܡܝܕܘܐ ܡܢܘ ܦܣܦܘܪܬ. ܡܕܘ ܦܣܦܘܪܬ ܐܝܕܐ ܣܝܡܝܢܐ. ܠܘ ܟܦܐ ܕܘܥܪܘ، ܠܘ ܟܦܐ ܢܘܦܩܘܐ. ܝܐ. ܡܩܡ ܙܐ ܠܘܗܢ ܬܡܘ ܗܘܐ، ܟܝܬܘ ܐܓܪܘܬܘ، حتى ܟܝܬ ܟܬܘ ܗܪܟܐ، ܐܫܡܗ ܐܓܪܘܬܘ ܟܘܡܪܘܝܘܬܘ، ܗܢܘ ܛܒܥ ܠܗ ܠܕܝܪܘܝܘ ܫܡܥܘܢ ܓܢ، ܗܬܝ ܛܒܥܬܘ ܘܛܒܥܘ ܬܪܝܘܢܘ ܝܘ، ܛܒܥ ܠܗ ܠܕܝܪܘܝܘ ܫܡܥܘܢ ܛܢܘܢܘ ܝܘ، ܡܠܬܡ ܠܗ ܐܢ ܐܓܪܘܬܘ ܕܐܘܬܝܐ ܝܠܗ ܠܕܘܠܒܢܝ ܘܕܡܫܕܪܘܐ ܠܕܘܠܒܢܝ، ܒܘ ܙܒܢܘ ܕܟܬܘܐ ܒܡܘܪ ܡܪܩܘܣ ܒܐܘܪܫܠܡ، ܛܒܝܥܝ ܠܗ ܟܠܗ ܗܪܟܐ، ܡܐ ܦܛܪܝܪܟܘ ܐܠܝܣ ܐܘܬܝܐ ܝܠܗ، ܡܘ ܦܛܪܝܪܟܘ ܕܒܬܪ ܡܢܗ ܫܝܐ ܚܣܝܘ، ܡܫܝܘܐ ܝܠܗ ܥܠ ܟܬܘܢܘ ܕܒܝܪܘܠܗ ܒܕܝܪܐ، ܘܥܠ ܠܐ ܟܬܘܐ ܐܚܪ̈ܢܐ، ܐܝ ܕܪܒܘ ܓܕ ܡܘܕܐ ܘܪܥܝܘܢܐ، ܝܥܢܝ ܟܝܬ غلبة ܡܕܘܢܐ ܡܘܬܪܘܢܐ ܒܟܬܘܢܝ. ܬܡܘ ܐܝ ܢܩܠܝܘ ܛܒܥ ܠܗ ܐܘ ܟܬܘܢܘ ܕܐܡ ܡܫܚܘܬܘ ܐܡ ܡܐܡܪܐ ܕܘ ܒܪ ܥܒܪܘܝܘ. ܐܡ ܡܫܚܘܬܘ ܕܘ ܒܪ ܥܒܪܘܝܘ، ܗܪܟܐ ܐܝ ܨܘܪܬܬܐ، ܡܚܘܝܢܐ ܠܗ ܗܘܟܐ ܒܝ كاميرا، ܘtext ܒܠܟܐ ܠܐ ܟܘ ܡܩܪܐ، ܐܝ ܫܬܘ ܕ29 ܝܘ، ܘܡܐ ܕܟܘ ܟܘܬܘ ܗܪܟܐ، ܟܘ ܐܡܪ، ܣܝܡܬ ܚܘܬܪܘ ܕܡܕܢܚܘ ܘܢܘܗܪܘ ܫܒܝܚܘ ܕܐܘܬܘܪ. ܟܘ ܐܡܪ ܠܘ ܦܛܪܝܪܟܘ، ܐܝ ܣܝܡܬܘ، ܝܥܢܝ ܚܙܢܐ، ܘܚܘܬܪܘ ܘܫܘܒܗܪܘ ܕܘ ܡܕܢܚܘ ܘܢܘܗܪܘ ܫܒܝܚܘ ܕܐܘܬܘܪ. ܗܢܘ ܠܘ ܦܛܪܝܪܟܘ ܟܘ ܐܡܪ. ܠܡܢ ܩܪܒ ܐܠܘ ܐܝܢ ܠܘܟ ܪܥܝܘܢ ܘܚܬܘܪ. ܠܡܢ ܩܪܒܢܘ ܐܠܘܟ، ܐܝܕܐ ܠܘ ܐܠܘܟ ܡܩܕܡܢܘ ܐܘ ܪܥܝܘܢܝܕܝ ܘܫܪܦܝܕܝ ܘܚܘܬܪܘ ܕܟܬܠܝ ܘܫܘܒܗܪܝܕܝ. ܩܒܠܘܝ ܡܘܪ ܒܘܪܟܘܬܘ ܠܩܢܘܡܢ ܩܒܘܪ، ܘܢܛܪܘܟ ܡܪܝܘ ܒܪܝܫܢ ܟܠܝܠܘ ܕܫܒܚܘ ܘܕܢܗܘܪ. ܝܥܢܝ ܡܩܒܠ ܗܢܘ ܒܒܘܪܟܘܬܘ ܠܝ ܩܢܘܡܝܕܐ ܘܠܘ ܩܒܪܝܕܝ ܘܢܛܪ ܠܘܟ ܐܠܘ ܡܪܝܘ ܢܛܪ ܠܘܟ ܒܘ ܟܠܝܠܘ ܕܫܒܚܘ ܘܕܢܗܘܪ. ܝܥܢܝ ܡܢ ܗܘܐ ܐܘ ܟܠܝܠܘ ܢܘܗܪܘ ܫܒܝܚܘ ܕܐܘܬܘܪ؟ ܐܘ ܦܛܪܝܪܟܘ ܕܘ ܙܒܢܘ ܟܘ ܐܡܪ ܥܠܗ ܕܘܠܒܢܝ. ܐܠܝܣ ܫܟܪ. ܟܘ ܐܡܪ ܠܗ ܕܐܘܬܘܪ، ܢܘܗܪܘ ܫܒܝܚܘ ܕܐܘܬܘܪ. ܐܢܐ ܝܥܢܝ ܡܕܘܡ ܠܗ ܒܘܫܡܐ، ܡܕܘܡ ܠܗ ܒܘܫܡܐ، ܝܥܢܝ ܡܕܪܫܬܐ ܕܥܕܢܐ ܘܦܐܫ ܗܘ ܠܢܘ ܫܬܐ ܒ19. ܒܬܪ ܥܝܢܝ ܟܬܘܒܘ، ܛܒܝܥ ܗܬܝ ܫܬܘ ܕ83، ܛܒܥ ܠܗ ܠܚܣܝܘ ܟܝܟܟ ܒܗܘܠܢܕܐ، ܚܣܝܘ ܟܝܟܟ ܛܒܥ ܠܗ غلبة ܡܟܬܘܒ̈ܐ ܥܬܝܩ̈ܐ ܗܢܝ ܕܘܠܒܢܝ ܕܓܝܪ ܡܚܬܝ ܠܗ، ܘܗܢܘ، ܝܥܢܝ، ܬܫܡܫܬܘ ܪܒܬܘ ܣܡ ܠܗ ܠܝ ܣܦܪܘܝܬܝܕܢ، ܒܣ ܠܬܘܚܬܘ ܚܕ ܟܡܝ للأسف غلبة ܐܘ ܡܕܐ ܕܠܐ ܡܥܓܒܐ ܡܚܠܩܘܐ، ܝܥܢܝ ܗܪܟܐ ܐܝ ܦܘܬܘ ܕܟܬܘܐ ܦܛܪܝܪܟܘ ܐܠܝܣ ܡܚܠܩܘ ܠܗ، ܡܚܛ ܠܗ ܐܘ ܦܛܪܝܪܟܘ ܕܟܬܘܐ ܩܝܘܡܘ ܘܙܒܢܘ، ܦܛܪܝܪܟܘ ܙܟܝ ܩܕܡܘܝܘ، ܘܐܝܢܐ ܩܕ ܡܚܠܩܝ ܨܘܪܬܘ ܢܦܠ ܐܘ ܡܐܡܪܘܣܬܐ ܐܥܡܐ. ܘܓܝܪ ܡܗܝܘ ܒܕܘܟܘܬܐ ܡܫܚܠܦ ܠܗ ܒܓܘ ܕܟܬܘܒ̈ܐ ܕܘܟܬܘ ܐܘܬܘܪ ܡܕܐ ܡܚܛ ܗܘܐ ܐܘܪܘ، ܡܝܐ ܡܚܛܝ ܗܘܐ، ܗܘܝ ܫܘܚܠܘܦܐ، ܗܝܘ ܠܝܬ ܗܘܐ ܛܒܬܘ ܟܘ ܬܘܪܘ ܡܝ ܩܝܡܐ ܕܘ ܬܥܒܘ ܕܚܣܝܘ ܟܝܟܟ ܕܛܒܥ ܠܗ ܟܬܘܒ̈ܐ غلبة ܒܝ ܣܦܪܘܝܬܘ. ܟܘ ܐܡܪܢܘ ܫܡܥܝܢܐ ܙܡܪܬܘ ܡܕܐ؟ ܫܡܥܝܢܐ ܙܡܪܬܘ، ܡܩܡ ܙܡܪܬܘ ܟܘ ܐܡܪܢܘ ܫܡܥܝܢܐ ܐܘ ܟܠܝܦ ܕܡܠܦܢܐ ܐܠܝܣ ܫܗܝܢ، ܫܒܥܐ ܬܡܢܝܐ ܩܛܝܢܘܬܘ ܝܘ ܡܝ ܬܚܪܙܬܘ ܕܐܡܪ ܠܝ ܒܘ ܫܒܛܘ ܕܟܝܪܘ ܠܝ، ܡܩܡ ܕܐ ܒ5 ܫܢ̈ܐ، 5 ܫܢ̈ܐ ܘܦܠܓܐ ܦܪܝܫܘ ܝܠܢ، ܛܘ ܕܕܥܝܢܐ ܗܝܐ ܒܬܪ ܡܕܟܬܘܐ ܡܠܦܢܐ ܐܠܝܣ ܫܗܝܢ ܐܘ ܣܟܪܬܝܪܐ ܩܡܝܬܘ ܝܘ ܠܘܦܘ ܒܕܝܪܘ ܙܥܦܪܢ، ܕܐ ܬܪܬܝ ܣܡ ܠܗ ܡܠܦܢܘܬܘ، ܘܕܐ ܬܠܬ ܣܡ ܠܗ ܗܘܝ ܐܘ ܢܘܛܪ ܪܘܙܘ ܐܘ ܣܟܪܬܝܪ ܕܚܣܝܘ ܕܘܠܒܢܝ، ܡܘܚܐ ܟܬܘܐ ܠܗ ܣܗܕܘܬܘ ܩܡܝܬܘ ܡܝ ܕܗܝܐ ܒܥܝܢܗ ܚܙܐ ܠܗ ܘܗܝܘ ܟܘ ܦܘܠܓ ܠܗ ܐܫܡܘ ܐܥܡܝܢܐ، ܠܐ ܝܘ ܟܡܠܬܘ ܡܝ ܬܚܪܙܬܘ ܟܠܗ ܟܝܬܘ، ܟܒܚܘ ܕܥܪܝܬܐ ܠܗ، ܒܣ ܥܘܕܘ ܡܕܢܐ ܒܣ ܩܛܥܘ ܙܥܘܪܘ، ܦܩܘܕܘ. ܓܠܒܐ ܟܬܘܒ̈ܐ ܥܠ ܚܣܝܘ ܚܢܐ ܕܘܠܒܢܝ، ܘܡܘܨܦܐ ܐܝ ܥܢܘܝܘܬܝܕܗ، ܡܘܨܦܐ ܐܘ ܨܘܡܝܕܗ، ܡܘܨܦܐ ܐܝ ܨܠܘܬܝܕܗ، ܘܚܝܝܕܗ ܕܟܬܘܐ ܝܢܐ إنساني ܓܠܒܐ، ܒܣ ܐܘ ܣܒܒ ܕܟܬܒܠܝ ܐܘܢ ܘܟܬܘܒܢܘ ܐܥܠܗ، إنه ܡܗܡܠܗ ܓܒܘ ܕܟܬܝܘ غلبة مهم ܒܚܝܝܕܗ ܗܝ ܐܘ ܓܒܘ ܐܘܡܬܢܘܝܘ. ܝܥܢܝ ܗܪܟܐ ܒܘ ܟܬܘܒܢܘ ܕܝܕܗ ܠܝܬܘ ܡܕܐ ܟܡܬ ܘܠܐ ܠܬܝܘ ܩܪܝܚܘ؟ ܠܘ، ܠܘ ܐܥܠܘ ܟܬܘܒܘ، ܐܟܐ ܟܬܘܒ̈ܐ ܐܚܪ̈ܢܐ. ܐܟܐ ܟܬܘܒ̈ܐ ܐܚܪ̈ܢܐ ܕܟܬܘܒܐ ܒܣ، مثلا ܟܬܘܒܐ ܐܥܠܗ، ܟܬܘܒܘ ܟܡܝ ܐܘ ܥܒܘܕܘ ܕܡܪܕܝ، ܥܢܘܝܘ ܕܡܪܕܝܢ. ܚܣܬܐ ܟܬܘܒܠܗ، ܟܡܘܨܦܠܗ، ܟܐܡܪ ܡܦܬܚܪܘ ܒܥܪܒܘܝܘܬܝܕܗ. ܗܢܝ ܡܘ ܥܡܝܕܢ ܟܬܘܒܐ ܘܠܐ ܕܘܟܪ̈ܘܝܐ؟ ܡܘ ܥܡܝܕܢ، ܡܘ ܥܡܝܕܢ. ܦܐ ܐܝܢܐ ܩܕ ܚܙܐܠܝ ܐܡܐ ܕܘܢܢܝ ܘܟܕܡܠܘܟ ܒܡܠܬܝܕܘܟ ܚܘܕܘ، إنه ܐܘܢ ܕܥܝܫܢܘ ܥܡܗ، ܐܘܢ ܟܘܕܥܢܘ ܚܣ ܝܘܚܢܐ ܡܝܟܘ ܠܝܟܘ ܥܪܒܘܝܐ. ܘܡܝܟܘ ܠܝܟܘ ܡܦܬܚܪ ܒܥܪܒܘܝܘܬܝܕܗ. ܦܐ ܡܘܚܐ، ܟܘܕܥܢܘ ܠܗ غلبة ܛܘܒܘ، إنسان ܐܘܡܬܢܘܝܘ ܫܪܝܪܘ، ܘܠܡܢ ܟܪܠܗ ܐܘܡܬܢܘܝܘܬܝܕܗ، ܐܝ ܐܬܘܪܝܬܘ، حتى ܒܚܪܝܬܘ ܕܚܝܝܕܗ. لأن ܐܘܢ ܐܝܢܐ ܩܕ ܟܬܒܝ ܣܝܕܐ، ܟܘܬܒ ܐܝܢܐ ܩܕ ܟܬܒܝ ܝܘܠܘܦܐ ܣܒܝ ܕܝܪܘ ܙܥܦܪܢ، ܥܡ ܝܘܠܘܦ̈ܐ ܐܚܪ̈ܢܐ، ܟܬܒܘ ܚܣܝܘ ܡܬܐ ܫܡܥܘܢ، ܐܘܥܕܘ ܟܘܐ، ܠܟܘܕܥܢܘ ܗܘܝ ܦܢܚܘܢܪ ܒܥܕܫܢܝܘ، ܘܡܠܦܘܢܝܕܢ ܗܘܐ، ܐܝܢܐ ܩܕ ܐܬܐ ܗܘܐ ܚܣ ܝܘܚܢܐ ܕܘܠܒܢܝ ܠܕܝܪܘ ܕܙܥܦܪܢ، ܢܚܬܝ ܗܘܐ ܝܢܐ ܟܠܗ ܝܢܐ ܐܝ ܝܘܠܘܦ̈ܐ ܠܬܚܡܝ ܕܝܪܘ، ܘܡܣܩܝ ܗܘܐ ܝܢܐ ܢܐ ܒܙܘܝܘܚܘ ܬܘܒܫܠܘ ܡܪܘܥܝܘ ܫܪܝܪܘ ܗܘܕܝܘ ܣܩܘܐ ܠܓܘ ܕܝ ܥܕܬܘ. ܐܝܢܐ ܫܬܘ ܟܡܫܓܘܠܝ ܝܢܐ ܥܕܘ؟ 51. 51. 51، 53. ܝܣܩܝ ܗܘܐ ܝܢܐ، ܟܘܠܝ ܗܘܐ ܝܢܐ ܬܪܝ ܣܕܪ̈ܐ ܐܝ ܝܘܠܘܦ̈ܐ، ܣܕܪܘ ܒܚܕ ܣܪܕܐ ܚܒܬܐ ܗܝ ܟܘܠܐ ܗܘܐ ܒܘ ܦܠܓܘ، ܘܨܠܝܒܘ ܒܘ ܝܡܝܢܘ، ܘܐܝ ܡܘܪܢܝܬܘ ܒܐܝܕܗ ܕܘܣܝܡܘܠܘ. إعكاس ܝܥܢܝ. إعكاس، نعم. ܐܢܐ ܩܐ ܐܡܝ ܗܘܐ ܟܬܘܐ ܠܢ ܬܪܝ ܥܠܝܡ̈ܐ ܕܟܬܘܐ ܝܢܐ ܩܘܠܝ غلبة ܒܣܝܡܘ، ܚܕ ܡܢܗ ܚܣܝܘ ܟܝܟܟ، ܘܐܚܪܢܘܣܐ ܟܘܐ ܒܐܘܣܬܪܠܝܐ ܐܘܥܕܘ ܐܣܟܢܕܪ. ܒܘܕܢ ܗܘܐ ܐܬܥܝܪ ܒܪ ܐܬܘܪ، ܐܬܥܝܪ ܒܓܘ ܕܝ ܥܕܬܘ. ܠܘ ܒܣ ܒܒܢܝܘܢܐ ܕܘ ܠܘ، ܠܘ، ܒܓܘ ܕܝ ܥܕܬܘ ܗܝ ܩܝܡܘ ܩܡܘ ܡܓܠܝܢ ܘإعكاس ܒܐܝܕܗ ܘܨܠܝܒܘ ܒܐܝܕܗ ܕܘ ܝܡܝܢܘ. ܐܬܥܝܪ ܒܪ ܐܬܘܪ، ܐܬܥܝܪ ܗܘܕ ܠܡܟܡܠܝ ܗܘܐ ܝܢܐ ܢܐ، ܒܬܪ ܡܒܪܟ ܗܘܐ ܐܥܠܝܢܐ ܘܐܡܪ ܗܘܐ ܡܪܝܘ ܢܝܬܠܟܘܢ ܚܝܠܘ ܚܘܠܡܘܢܘ ܟܘܫܘܪܘ ܒܚܝܝܟܘܢ ܒܢܝ. ܗܢܘ ܒ50، ܝܥܢܝ ܗܘܐ ܐܝܢܐ ܩܐ ܥܘܡܪܗ 65 ܫܢ̈ܐ. ܐܝ، ܝܥܢܝ ܘܣܥܬ ܟܐܡܪ ܐܝܢܐ ܩܕ ܝܪܘ ܘܡܒܝܠܗ ܒܝܪܘ ܚܒܪܘ ܕܐܬܘܪ̈ܝܐ ܡܠܐ ܦܘܕܘ ܒܚܝܝܕܗ ܠܐ ܕܟܪܠܗ. ܠܐ ܬܝܘ ܫܪܘܠܘ. ܟܒܝ ܕܘܒܝܢܘ ܠܘܟ ܡܬܠܘ ܐܚܪܢܘ، ܐܝܢܐ ܩܕ ܟܬܒܝ ܐܘܢܘ ܣܝܕܐ، ܒܬܪ ܡܬܦܬܪ ܚܘܦܪܐ ܡܚܪܡ ܠܗ ܦܪܝܕ ܐܠܝܣ ܢܙܐ. ܒܡ 34 ܡܚܪܡ ܗܘܐ ܠܗ. ܡܚܪܡ ܠܗ، ܒܬܪ ܡܕ ܡܚܪܡ ܠܗ، ܒܬܪ ܡܘܦܩ ܗܘܐ ܠܗ بيان، ܡܫܝܥ ܠܗ ܠܘ ܟܠܝܪܘܣ. ܠܡܢ؟ ܠܘ ܦܛܪܝܪܟܘ ܘܠܐ ܠܘ؟ ܦܛܪܝܪܟܘ ܐܦܪܝܡ، ܡܫܝܥ ܠܗ بيان ܠܘ ܟܠܝܪܘܣ ܕܝ ܥܕܬܘ ܣܘܪܝܝܬܘ ܟܠܗ، ܡܠܗ ܐܘܡܪ ܠܟܘܐ ܢܘܫܘ ܕܩܘܪܐ ܐܝ ܡܓܠܬܘ ܕܦܪܝܕ ܐܠܝܣ ܢܙܐ. خاصة ܐܢܐ ܒܢܝ ܕܘ ܟܠܝܪܘܣ. ܝܥܢܝ ܒܠܟܐ ܐܥܠܡܘܝܐ ܠܩܘܕܪ، ܒܣ ܡܐ ܚܕ ܡܐ ܐܝ ܐܓܪܬܬܐ، ܘܚܘܪܡܐ ܒܢ 34 ܗܘܐ. ܐܝ ܐܓܪܬܘ ܕܝܣܐ ܒܫܬܘ ܕܟܬܒܝ ܬܡܘ، ܒ50 ܝܘܬ. ܫܬܘ ܒܬܪ، ܐܘܟܝ. ܐܝ. ܩܡ ܙܝ ܗܘܐ ܝܢܘ ܟܠ ܣܦܪܘ ܦܘܬܚ ܗܘܐ ܝܢܘ ܐܘ ܒܝܠܕܪܘ ܕܚܣ ܝܘܚܢܐ ܡܡܛܝ ܗܘܐ ܝܢܘ ܐܢܐ ܐܓܪ̈ܘܬܝܕܗ، ܘܟܠ ܝܪܚܘܣܬܐ طبعا ܟܬܝܘ ܐܝ ܡܓܠܬܘ ܕܦܪܝܕ ܐܠܝܣ ܢܙܐ، ܚܕܘܢܘܝܬܘ ܣܘܪܝܝܬܘ ܕܟܡܝܠܗ الجامعة السريانية. ܐܡܬܝܘ ܠܝ ܘܩܪܐ ܠܝ ܡܟܬܘܒ ܐܢܐ ܩܐ، ܐܝܢܐ ܩܠܝܘ ܘܣܒܒ ܕܟܬܒܝ ܣܝܕܐ ܕܩܪܐ ܠܝ ܡܟܬܘܒ ܢܦܠ ܗܘܐ، ܕܪܘܥܐ ܗܬܐ ܬܘܝܪܘ ܗܘܐ، ܠܩܘܕܪ ܗܘܐ ܟܘܬܒܐ، ܐܘܢܘ ܟܘܬܒܐ ܝܢܐ ܐܢܐ ܐܓܪ̈ܘܬܝܕܗ. ܦܬܚ ܠܝ ܐܘ ܐܝ ܐܓܪܬܘ ܕܘ ܦܛܪܝܪܟܘ، ܟܠܗ ܟܡܘܢܐ ܥܢܘ ܚܕܘܐ ܣܝܕܐ فلان، ܐܡܪܘ ܣܝܕܐ ܐܢܐ ܩܐ ܐܚܢܐ ܡܣܝܡܝܐ. ܟܠܗ ܦܛܪܝܪܟܘ ܟܘܒܐ ܡܚܪܡ ܠܢ ܐܢܘ ممنوع ܕܩܘܪܝܢܐ ܐܝ ܡܓܠܬܬܐ فلان ܒܝ، ܐܘܡܪ ܫܒܘܩ ܒܝ ܫܒܘܩ، ܐܘܡܪ ܢܝܡܢ ܢܦܫܝ. ܬܪܘܡܪ ܪܘܚܗ. ܬܪܘܡܪ ܪܘܚܗ. ܐܝܢܐ ܩܠܬ ܚܣ ܝܘܚܢܐ ܕܢܘܟܪ ܗܘܐ ܐܝ ܐܬܘܪܘܝܬܝܕܗ، ܗܪܟܐ ܟܠܘ ܙܡ ܢܘܟܪ ܗܘܐ ܝܠܗ، ܘܓܘ ܗܘܐ ܣܬܐ ܪܚܝܡܘ ܣܘ ܦܛܪܝܪܟܘ. ܒܣ. ܥܘܡܪܗ 65 ܫܢ̈ܐ. ܗܘ ܚܡܝܕܐ ܠܗ. ܠܐ ܬܝ ܥܠܝܡܐ ܕܐܡܪ ܠܘ ܦܗܡ ܗܘܐ. ܢܝ، أبدا. ܘܟܬܘ ܣܝܡ ܟܕܡܪ ܠܝ ܒܒܕܐܝܐ ܕܝ ܡܠܬܝܕܝ ܥܠ ܗܝ ܚܕ ܬܪܓܘܡܘ ܓܕܘ ܗܘܐ، ܒܣ ܒܬܪ ܒܚܪܝܬܘ ܐܢܐ ܩܐ ܢܦܩ ܗܘܐ ܝܢܘ ܒܘ تلفزيون ܫܓܠ ܗܘܐ ܝܢܘ ܥܠ ܚܣ ܝܘܚܢܐ ܕܘܠܒܢܝ ܘܣܡܐ réaction غلبة ܩܘܝܘ. ܝܥܢܝ 11 ܫܢ̈ܐ ܟܘܬܠ ܒܘܠܝ ܒܝܘܬܘܒܘܪܝ ܘܐܙܘܝ ܝܢܐ ܠܘ ܡܪܫ ܕܣܝܪܣܟܐ ܕܚܨܝܪܘ. ܐܢܐ ܩܠܐ، ܒܕܠ ܣܡܐ ܚܓܘ ܠܝܘܚܢܢ ܕܘܠܒܢܝ ܡܡܛܠܗ قماش، ܡܡܛܠܗ ܩܡܝܬܐ 2 ܡܬܪ̈ܘܬ ܡܝܠܘܠܘ ܡܘܪܐ ܘܠܐ ܙܬܪ ܣܡܐ 10 ܡܬܪ̈ܘܬ ܘܟܬܘܒܐ ܐܥܠܗ ܒܚܪܦܐ ܬܘܚܐ ܚܠܝܡܐ ܪܒܐ ܒܥܕܬܘ ܕܡܪܦܬ ܨܘܠ ܝܘܚܢܢ ܕܘܠܒܢܝ ܐܘܪܡܘܝܐ. ܒܢܘܫܒܘܪܝ، ܕܐܟܝ؟ ܒܢܘܫܒܘܪܝ، ܒܢܘܫܒܘܪܝ، ܣܡܝ ܘܡܝܕܢܘ. ܦܐ ܐܢܐ ܒܥܢܐ ܟܘܐܡܢܘ ܬܘܪܓܘܡܘ، ܟܬܘܠܝ ܬܘܪܓܘܡܘ ܟܪܝܘ ܒܬܪ ܒܚܪܝܬܘ ܟܟܝ ܪܘܚ. ܚܠܝ إنه ܚܣܝܘ ܝܘܚܢܐ ܕܘܠܒܢܝ ܠܘ ܠܬܠܗ علاقة ܥܡ ܐܘܪܘܡܝܘܬܘ. ܠܬܘܐ ܐܘ ܟܘܡܦܠܟܣܢܘ ܕܟܝܬܘ ܐܕܝܘܡ ܣܝ ܢܘܫ̈ܐ، إنه والله ܐܘܪܘܡܝܘ ܐܘ ܐܬܘܪܝܘ، ܐܝܢܐ ܩܕ ܐܘܡܪ ܗܘܐ ܐܘܪܘܡܝܘ، ܣܘܪܝܝܘ، ܐܬܘܪܝܘ، ܚܕ ܥܡܘ ܗܐ. ܟܐܡܪ ܐܟ ܓܙܥ̈ܐ ܘܐܘܪ̈ܝܕܐ ܕܘܝܠܘܢܘ ܐܬܘܪ̈ܝܐ، ܘܐܦܪ̈ܥܐ ܐܚܪ̈ܢܐ ܟܠܗ ܐܫܪܒܘܬܘ ܐܚܪ̈ܢܐ. ܦܐ ܠܬܘܐ مانع ܣܝܕܐ ܡܘ ܡܝܕܢܘ. ܒܣ ܐܘ ܟܘܡܦܠܟܣܢܘ ܟܕ ܡܠܝ ܠܬܘܐ ܣܝܕܐ، ܠܬܘܐ موجود أبدًا. ܦܐ ܡܘܚܐ، ܐܕܝܘܡ ܕܘܬܝܢܐ ܕܚܝܪܝܢܐ ܘܕܩܘܪܝܢܐ ܐܡܝ ܡܪܝܕܐ ܘܡܝܕܐ ܕܟܬܘܠܗ، ܠܝܒܗ ܚܕ ܕܐܘܡܪ ܥܠ ܚܣܝܘ ܝܘܚܢܐ ܕܘܠܒܢܝ غير ܐܬܘܪܝܘ. ܠܝܒܗ ܚܕ ܕܐܘܡܪ، ܗܢܘ ܐܘܥܕܘ ܡܝܡܪܘ ܕܗܘܠܘܟ ܠܝ ܕܡܝܩܡ ܕܩܪܝ ܠܝ ܢܩܘܢ ܓܪܡܝ ܡܢ ܒܝܬ ܩܒܘܪ ܬܝܚܐ ܡܢ ܐܬܘܪ. ܟܬܠܗ ܚܪܝܢܘ ܠܩܘܕܡܘ، ܠܩܘܕܡܘ ܥܠܝܡ̈ܐ ܐܬܘܪ̈ܝܐ. ܟܬܠܗ ܚܪܝܬܘ ܕܟܐܡܪ ܠܗ ܐܥܠܝܘܬܘ، ܐܝ. ܟܝܬܘ ܟܬܘܠܗ ܡܝܡܪܐ، ܚܘܬܪܘ ܕܐܬܘܪ ܐܘܬܢ ܟܝܬܘ ܐܘܦ ܝܩܝܪܬܘ ܐܝܡܬ ܕܚܙܚ. ܟܐܡܪ ܐܘ افتخار ܕܐܬܘܪ ܝܐ ܐܘ ܒܝܪܩܝܕܢ ܕܟܬܝܘ غلبة ܚܠܝܘ ܫܦܝܪܘ ܐܝܡܐ ܟܝ ܒܚܘܙܝܢܘ ܠܟ. ܐܝܡܐ ܓܡܒܪܩܘ ܦܘܬܟ ܘܐܘ ܪܝܫܘ ܕܐܢܐ ܝܪܕܝܕܟ ܓܡܝܟܦ تحت ܪܓܠܘܬܟ. ܐܝ، ܐܢܐ ܩܐ ܙܕ ܒܘܚܐ ܡܢ ܟܝܒܝ ܕܘܡ ܡܫܓܢܘ ܥܠ ܚܣܝܘ، ܘܟܬܘܒܢܘ ܚܣܝܘ ܝܘܚܢܐ ܕܘܠܒܢܝ ܛܒܥ ܠܗ ܒܫܢܬܘ 1929، 29. ܐܡ ܫܚܘܬܘ ܕܒܪܥܐ ܒܪܘܝܘ. ܐܡ ܫܚܘܬܘ ܕܒܪܥܐ ܒܪܘܝܘ، ܒܘ ܩܘܕܣ ܒܐܘܪܫܠܡ. ܚܘܪ ܟܘܬܘ، ܝܥܢܝ، ܟܘܬܘ تحت ܣܝܡܬ ܚܘܬܪܘ ܕܡܕܢܚܐ ܘܢܘܗܪܘ ܫܒܝܚܘ ܕܐܬܘܪ. ܟܡواصف ܦܛܪܗ ܗܘ، إنه ܗܬܘ ܢܘ ܕܢܘ ܐܬܘܪ. ܘܠܘ ܡܠܐ ܠܗ. ܘܠܘ ܡܠܐ ܠܗ. ܝܥܢܝ ܣܟ ܠܘ ܡܠܐ ܠܗ، ܦܛܪܗ ܠܘ ܡܠܐ ܠܗ. ܝܥܢܝ ܚܣܝܘ ܝܘܚܢܐ ܚܛܝܬܘ ܝܘ ܢܘܫܘ ܕܡܙܘܪ ܘܕܡܫܓܠ ܐܥܠܗ ܡܝܕܘܢ̈ܐ ܕܠܬܠܗ علاقة ܐܦܗ أبدًا. غلبة ܥܝܒܘ ܝܘ. ܝܐ، ܐܘ ܟܬܘܒܘ ܕܡܠܗ ܐܥܠܗ ܠܡܠܦܢܐ ܐܠܝܣ ܫܗܝܢ ܗܢܘ ܟܬܘܒܘܢܘ ܝܘ، ܠܬܝܘ غلبة ܪܒܘ، ܟܝܬܒܗ ܡܝܕܘܢ̈ܐ intéressant ܝܥܢܝ. حتى ܗܢܘ ܐܚܝܠܗ ܐܬܡܠ ܒܣܡܘܪܘ ܒܬܚܪܙܬܘ ܕܣܘܪܝܘ ܣܬܡܐ ܐܣܥܕ ܐܣܥܕ، ܡܪܠܗ ܟܡܙܘܪ ܒܕܘܟܬܘ ܟܐܡܪ ܟܬܝܒܬܘ ܐܘܪܘܡܝܬܘ، ܐܠܝܣ ܫܗܝܢ ܡܚܬܠܗ، ܠܐ ܡܪܠܗ ܐܫܡܗ حتى، ܒܣ ܡܪܠܗ ܢܘܫ̈ܐ ܡܚܬܗ، ܡܪܗ ܟܬܝܒܬܘ ܕغير ܫܡܘܢ̈ܐ، ܐܢܐ ܩܐ ܐܝܢܐ ܝܘ ܬܪܝܨܘ، ܐܡ ܦܪܓܘܢ̈ܐ ܐܢ ܟܬܪܘܢ ܦܪܫܝ. ܐܡ ܡܝܡܪ̈ܢܝ ܕܩܪܐ ܠܢ، ܕܩܪܐ ܗܪܟܐ ܘܕܡܝܪ ܟܠܗ ܟܝܬܘ ܒܘ ܟܬܘܒܢܘ، ܗܪܟܐ ܒܚܪܝܬܘ ܕܘ ܟܬܘܒܘܢ̈ܐ، ܒܬܪ ܡܕ ܡܫܓܠܢ ܢܫܡܘܟ ܕܘܬܝܢܐ، ܗܢ ܡܟܬܘܒܢܝ ܕܘܬܝܢܐ ܚܕ ܒܚܕ ܡܝܢܝܗ ܐܣܝܘܡܣܬܐ. ܐܙܡܘܪܐ ܡܠܘܟ. ܕܘܬܝܢܐ ܠܘ ܙܡܘܪܘ. ܝܐ، ܐܒܘܢܐ ܟܬ ܡܝܕܐ ܗܫ ܕܡܬܘܐ ܬܡܘ ܡܝܩܡ ܕܘܬܝܢܐ ܠܘ ܙܡܘܪܘ. ܒܘ ܡܝܕܐ ܕܡܚܕܪ ܗܘܐ ܠܘܟ، ܕܟܬܘܒ ܠܘܟ. ܡܪ ܗܘܐ ܠܘܟ ܥܠܝ ܝܚ ܕܚܣܝܘܣܬܐ ܡܢ ܣܡܠܗ. ܒܣ ܟܝܬܘ ܡܝܕܐ ܚܫܒܩܘܢܘ ܡܝܢܘܟ ܒܣ. ܝܥܢܝ إنه ܐܘ ܚܣܝܢܘ ܚܣܝܘ ܝܘܚܢܢ ܕܘܠܒܢܝ، ܘܐܘ ܚܣܝܐ ܕܡܝܩܡ ܡܢ ܐܢܝ ܟܠܗ. ܝܥܢܝ ܟܡܢܘ ܐܘ ܟܬܘܒܘ ܕܟܕܥܪܝ ܗܘܘ ܠܗ ܟܠܗ ܐܘ ܟܬܘܒܘ ܩܕܝܫܘ ܝܘ. ܐܘ ܟܬܘܒܘ ܩܕܝܫܘ، ܝܥܢܝ ܐܘ ܕܝܬܝܩܝ ܥܬܝܩܘ، ܐܘ ܕܝܬܝܩܝ ܚܕܬܘ. إذا ܡܝܕܝܢܐ ܐܘ ܕܝܬܝܩܝ ܥܬܝܩܘ، ܟܚܙܝܢܐ ܐܢ ܫܡܘܢ̈ܐ ܕܡܠܟ̈ܐ ܕܘ ܥܡܝܕܢ ܟܠܗ ܬܡܘܢܐ، إنه ܠܘ ܕܥܢܘ ܡܝܕܢܘ، ܡܪܝ ܠܘܟ ܝܘ غير ܢܩܐ. ܝܥܢܝ إنه ܡܝܩܡ ܬܠܬ ܫܢ̈ܐ، ܝܥܢܝ ܩܪܐ ܠܝ ܐܘ ܕܝܬܝܩܝ ܥܬܝܩܘ، ܐܝ ܛܘܪܐ ܒܚܡܫܘ ܠܫܢ̈ܐ، ܝܥܢܝ ܥܪܒܘܝܘ، ܣܘܪܝܘ ܟܬܒܢܘܝܘ، ܐܢܓܠܝܫܘܝܘ، ܘܗܢ ܒܘ ܣܘܝܕܘܝܘ، ܘآخر ܡܝܕܐ ܒܘ ܥܒܪܘܝܘ ܫܡܥܢܘ ܠܗ ܡܘ ܚܟܡ. ܚܙܐ ܠܝ ܐܢ ܐܪܒܥ ܫܡܘܢ̈ܐ ܕܘ ܥܡܝܕܢ، ܝܥܢܝ ܚܙܐ ܠܝ ܐܘ ܩܡܘܝ ܕܟܠܗ ܐܬܘܪ، ܘܚܙܐ ܠܝ ܐܘܪ ܟܠܕܘܝܐ، ܘܚܙܐ ܠܝ ܐܘܪܘܡ، ܘܚܙܐ ܠܝ ܒܒܠ. ܐܢ ܫܡܘܢܢܝ ܐܢܘ ܚܙܐ ܠܝ ܬܡܘ. ܐܘ ܕأكيد ܚܣܝܘ ܝܘܚܢܢ ܕܘܠܒܢܝ وغيره ܗܢܝ ܟܠܗ أكيد ܩܪܐ ܠܗ ܟܬܒܢܘ آلاف ܕܢܩܬ. ܘأكيد ܦܝܬ ܥܡܝܗ ܚܒܪܘ ܕܡܠܟܘ ܕܐܬܘܪ ܘܐܪܥܘ ܕܐܬܘܪ ܘܡܠܟܘ ܫܠܡܢܣܪ ܘܡܠܟܘ ܐܣܘܪ ܚܕܘܢ ܘܡܠܟܘ ܣܢܚܪܝܒ ܘܡܠܟܘ ܬܓܠܬܦܠܣܪ ܟܠܗ ܟܘܬܘ ܐܢܘ ܚܕ ܡܢ ܢܘܫ̈ܐ ܟܚܫܒܢܘ ܪܘܚܝ ܩܪܘܝܐ ܒܣ ܒܚܝܕܝ ܠܐ ܩܪܐ ܠܝ ܐܘ ܟܬܘܒܘ ܩܕܝܫܘ. ܡܢ ܬܠܬ ܫܢ̈ܐ ܩܕ ܩܪܐ ܠܝ ܐܘ ܟܬܘܒܢܘ، ܝܥܢܝ ܚܙܐ ܠܝ ܐܢ ܫܡܘܢܢܝ ܕܘ ܥܡܝܕܢ ܟܠܗ ܬܡܘܢܐ. ܘܒܥܝܢܝ ܙܒܢܘ ܚܙܐ ܠܝ ܐܘ ܫܡܘ ܕܐܘܪܘܡ. ܚܙܐ ܠܝ ܝܥܢܝ ܫܡܘ ܕܐܘܪܘܡ، ܘܚܙܐ ܠܝ ܫܡܘ ܕܐܘܪ ܟܠܕܘܝܐ. ܐܢ ܫܡܘܢܢܝ ܟܠܗ ܚܙܐ ܠܝ. ܒܣ ܐܢܘ ܟܡܢܘ ܚܣܝܘ ܝܘܚܢܢ ܕܘܠܒܢܝ ܐܠܐ ܟܬܒ ܠܗ ܡܕܘܢܐ ܒܓܘ ܕܘ ܟܬܘܒܢܘ ܐܘ ܩܕܝܫܘ ܕܟܬܝܘ ܐܕܝܘܡ ܗܪܟܐ ܕܘܟ ܚܙܝܢܐ ܠܗ، ܕܘܟ ܚܙܝܢܐ ܠܗ، ܐܠܐ ܟܬܒܠܗ ܡܕܐ، ܝܥܢܝ ܡܒܘܥ̈ܐ ܕܟܡܥܬܡܕ ܥܠܝܗ غير ܡܟܬܒܝ̈ܬܐ. ܐܝ، ܒܣ ܗܘܟܐ ܝܥܢܝ ܟܪܝܐ ܒܥܢܐ ܕܡܢܗ. ܕܡܠܘܟ ܕܡܚܬܬܝ ܟܡܪܐ، ܕܒܬܠܝ ܟܡܪܐ ܡܚܘܢܗ ܟܬܘ ܗܪܟܐ. ܟܝܬܘ، ܐܘ ܡܕܐ ܕܡܪܠܘܟ ܒܛܘܪܐ ܟܘܦܘܐ ܕܫܡܐ ܕܡܠܟ̈ܐ ܐܬܘܪ̈ܝܐ، ܘܟܬܘܢܗ ܠܚܕ assyriologue ܕܢܝܡܪܩܝ ܟܬܒܠܗ، ܐܝ ܕܪܒܐ ܠAusten Henry Layard ܘEmile Botta ܘܗܢܝ ܡܫܟܠ ܡܘܦܩܐ ܢܝܢܘܐ ܘܒܒܠ ܘܐܝ ܡܕܝܢܬܐ ܕܢܡܪܘܕ ܘܟܠܚܘ ܘܐܢܐ ܐܬܪ̈ܘܬܐ ܡܫܟܠ ܢܦܝܩܝ ܐܝ ܒܝܬ ܐܪ̈ܟܐ ܕܐܫܘܪ ܒܢܝܒܠ ܗܢܝ. ܐܝܢܐ ܩܕ ܚܦܪܗ ܕܡܦܩܐ ܐܟ ܟܬܒܝ̈ܬܐ ܐܢܝ، ܡܢ ܟܠ ܦܪܘܣ ܠܕܥܝ ܗܘܐ ܐܝ ܟܬܒܬܐ ܐܝܣܐ ܨܘܢܘܝܬܐ ܢܘܫܐ ܠܐ ܕܥܩܘܪܐ ܗܘܐ ܠܗ، ܐܝܢܐ ܩܐ ܩܡܝܬܐ ܠܩܢ ܐܝܒܐ. ܕܥܝ ܗܘܐ ܥܠ ܐܘ ܕܪܒܐ ܕܝ ܛܘܪܐ ܟܝܬܘ ܣܪܓܘܢ، ܘܟܝܬܘ ܬܓܠܬ ܦܠܣܪ، ܘܟܝܬܘ ܣܢܚܪܝܒ، ܘܟܝܬܘ ܐܫܘܪ ܒܢܝܒܠ، ܘܟܝܬܘ ܐܫܘܪ ܚܕܘܢ، ܘܒܒܐ ܕܐܫܘܪ ܒܢܝܒܠ، ܘܟܝܬܘ ܗܢܝ ܐܡ ܡܠܟ̈ܐ ܐܢܝ ܕܥܢ ܗܘܢܗ، ܘܢܡܪܘܕ ܗܢܝ، ܒܣ ܠܕܥܝ ܗܘܐ ܐܝܢܐ ܡܝܢܐ، حتى ܡܓܠܛܢ ܗܘܢܗ ܒܚܕܘܕܐ. ܗܢܘ ܐܘ ܕܢܝܡܪܩܘܝܐ، ܫܡܐ ܕܘ ܟܬܘܒܐ ܚܘܢܟܢܐ ܦܠܐܬܣ، ܐܟ ܩܨܪ̈ܐ ܕܟܬܢܐ ܛܒܝܥܐ، ܕܟܬܢܐ ܓܡܝܛܐ ܬܚܬ ܕܝ ܐܪܥܐ. ܟܬܠܗ ܟܬܘܒܐ ܚܪܢܣܬܐ ܫܡܗ Gudens skugga، ܐܘ ܛܝܠܘܠܐ ܕܐܠܗܐ ܓܠܒܐ ܓܠܒܐ ܫܦܝܪܐ، ܐܘ ܟܬܘܒܐ ܫܒܥܐ ܬܫܥܝܢܝ̈ܬܐ ܛܒܝܥ، ܐܘܢܐ ܡܩܡ ܥܕܐ ܒܬܪܝ ܬܠܬܐ ܝܪ̈ܚܐ ܩܪܐ ܠܝ. ܓܠܒܐ ܟܐ ܡܚܟܐ ܥܠ ܐܘ ܡܕܐ ܗܢܘ ܡܫܟܠ مستفادة ܡܝ ܛܘܪܐ ܡܘ ܡܕܐ ܟܡܬ ܠܫܢ ܕܩܘܕܪܝ ܡܦܩܝ ܐܢ ܫܡܘܢ̈ܐ ܐܢܝ ܬܪ̈ܝܨܐ ܒܫܟܠܢܗ ܝܥܢܝ. ܘܒܬܪ ܝܕܘܥܐ ܡܝ ܛܘܪܐ ܕܥܝ ܗܘܐ ܟܠ ܡܕܐ. ܒܬܪ ܟܐ ܒܥܒܪܐ ܝܘ ܠܘ ܡܠܟܐ ܟܡܝܠܗ ܡܠܟ ܐܫܘܪ ܚܕܘܢ ܡܠܟ ܐܫܘܪ، ܐܢܐ ܫܡܥܢܐ ܠܗ ܝܥܢܝ ܐܘ ܚܕ ܡܗܕܘܝܐ، ܡܘܦܩ ܠܝ ܘܬܟ ܙܝܕܐ ܡܘ ܡܓܘ ܕܘ internet، ܡܘ Facebook، ܡܢܘ ܫܡܥܢܐ، ܡܠܘܩܒܠܝ ܕܐ ܐܘܣܪܝܐ ܟܠܗ. ܠܘ ܡܠܟܐ ܟܡܝܠܗ ܡܠܟ. ܐܝ، ܒܣ ܟܡܝܠܗ ܡܠܟ ܐܫܘܪ، ܡܠܟ ܐܫܘܪ ܚܕܘܢ، ܡܠܟ ܣܪܓܘܢ، ܡܠܟ ܟܠ ܡܕܐ ܒܫܟܠܢܗ ܟܐܡܪ. ܘܠܝ ܐܪܥܐ ܟܡܝܠܗ ܐܪܨ ܐܫܘܪ، ܐܪܨ، ܝܥܢܝ ܐܪܨ ܐܪܥܐ. ܐܘ ܡܕܐ ܗܢܘ ܟܠܗ ܡܚܬܘܝܐ ܛܡܘ. ܝܥܢܝ ܟܝܬܘ ܒܠܟܐ ܛܡܘ ܟܡܪܠܘܟ ܒܥܪܒܝܐ ܒܐܫܥܝܐ 23:13، ܟܡܪܠܘܟ: هوذا أرض الكلدانيين، هذا الشعب لم يكن، أسسها آشور لأهل البرية. ܗܘ ܐܪܥܐ ܕܟܠܕܝ̈ܐ ܗܘ ܢܘ ܥܡܐ ܕܠܐ ܗܘܐ، ܐܬܘܪܝܐ ܥܒܕܗ ܪܘܚܗ. ܘܟܡܪܠܘܟ ܒܘܢܓܠܝܫܘܝܐ، ܥܝܢܝ ܡܕܐ ܟܡܪܠܘܟ: The Assyrian found it. ܝܥܢܝ ܐܢ ܐܬܘܪ̈ܝܐ ܗܝܐ. ܗܢܝ ܟܠܗ أكيد طبعا ܐܢ ܢܒܘ̈ܬܐ ܕܢ ܐܡ ܡܠܦܢ̈ܐ ܕܢ ܟܠܗ ܟܡܥܬܡܕܝ ܥܠܝܗ ܘܟܙܢ. ܘܥܝܢܝ ܙܒܢܐ ܙܐ ܟܝܬܘ ܐܘ ܫܡܐ ܕܐܪܡܝܐ ܘܟܝܬܘ ܐܘ ܫܡܐ ܕܗܢܘ ܕܒܒܠ ܘܟܝܬܘ ܐܘ ܫܡܐ ܕܐܘܪ ܟܠܕܝ̈ܐ. ܩܝ ܡܕܢܗ ܗܢܘ، ܛܪܝܢܗ ܗܢܘ، ܡܚܝܢܗ ܗܢܘ، ܒܗܢܘ، ܘܩܨܢܗ ܡܪܟܐ ܘܡܚܠܩܢܗ ܗܬܐ ܘܗܬܐ ܠܟܠܙܡܘ. ܟܠܗ ܥܡ ܚܕܘܕܐ ܘܚܕ ܡܢܝܗܝ ܐܒܘܢ ܡܥܠܝܘ ܚܣܝܘ ܝܘܚܢܢ ܕܘܠܒܢܝ، ܡܠܢ ܫܡܘܢ̈ܐ ܕܘ ܥܡܐ ܕܢ ܟܠܗ ܚܢܐ. ܘܐܘ ܒܬ ܚܐܪܘܬܐ ܠܘ ܥܡܐ، ܘܥܡܐ ܙܐ ܩܘܕܪ ܡܢܩܐ ܪܘܚܗ. ܝܐ، ܟܘܡܢܘ، ܝܪܝܟܘ ܫܡܘ ܐܝܬܚܪܣܬܘ ܠܫܢ ܕܠܐ ܡܥܓܙܝܢܐ ܓܠܒܐ ܡܦܪܓܘܢ̈ܐ ܕܢ ܫܡܥܝܢܐ ܙܡܝܪܘܬܐ ܕܟܬܠܢ ܘكليب ܕܥܕܐ ܕܢܦܩ ܗܘܐ ܗܘ ܡܘ ܥܘܦܘܝܐ ܕܚܣܝܘ ܕܘܠܒܢܝ، 4 ܒܝܪܚܐ ܕܗܢܘ، 4 ܒܝܪܚܐ ܕܝܪܚܢܘ ܕܬܫܪܝܢ ܬܪܝܢܘ، ܗܝ 2 ܒܝܪܚܐ ܡܫܢܐ ܠܗ ܘ4 ܒܝܪܚܐ ܝܘܡܐ ܕܫܒܬܐ ܣܡܘܐ ܠܝ ܩܒܪܬܝܕܗ، ܐܬܝ ܗܘܐ ܦܛܪܝܪܟܘ ܝܥܩܘܒ، ܐܬܢ ܗܘܐ ܐܪܝܫܘܢܐ ܕܝ ܕܘܠܐ، ܐܬܢ ܗܘܐ ܚܣܝܐ ܡܝ ܟܠ ܕܘܟܬܐ. ܕܒܥܬ ܚܘܙܝܢܐ ܘكليب ܡܚܘܝܐ ܥܕܘ، ܒܬܪ ܟܫܦܥܝܢܐ ܠܙܡܝܪܘܬܐ. ܗܢܘ ܟܝܬܘ ܡܘܣܝܩܝ ܡܚܬܐ ܝܡܐ ܗܬܣܬܐ ܠܘ ܗܢܝܒܠ ܪܘܡܢܘܣ ܘܚܒܪܝ ܕܢ ܕܟܬܝܘ ܚܦܝܛܘ ܓܠܒܐ ܕܟܐ ܡܠܬܡ ܒܝܬ ܐܪ̈ܟܐ ܘܕܟܐ ܡܠܬܡ ܫܛܘܪ̈ܐ ܘܢܡܩ̈ܐ ܡܢܝ ܓܠܒܐ ܘܟܡܥܘܢ ܐܚܢܣܬܐ. ܝܘܣܦ ܒܪܬܘܠܘ ܡܪܠܗ، ܕܝܪܘܣ ܣܡܘܐܝܠ ܡܡܛܝܠܗ ܠܗ. ܐܝ، ܐܢܐ ܠܘ ܗܢܝܒܠ ܡܦܩܠܗ. ܐܡܝܢܐ. ܟܕܡܪܠܢ ܗܢܘ ܠܘ ܚܒܪܝܕܢ ܗܢܝܒܠ ܪܘܡܢܘܣ، ܡܘܦܩ ܠܗ ܒܩܡܝܬܐ ܒܬܪ ܦܪܝܣ ܒܕܘܟܘܬܐ ܓܠܒܐ. ܗܬܐ ܒܘܢܝ ܐܢܢܩܝܐ ܒܟܐ ܥܘܫܬܝ ܬܡܐ ܗܘܝܬ؟ ܠܘ، ܐܢܘ ܐܢܢܩܝܐ ܚܕܬܐ ܥܒܕܢܘ ܒܟܒܢ، ܬܪܓܡܢܘ ܠܗ ܩܐ ܕܘܢ ܙܝܢܐ ܠܘܠܝ ܙܡܙܝ ܒܫܪܪܐ. ܒܚܪܦܘܬ، ܒܥܠܥܙܝܙ ܒܟܒܢ. ܐܘܟܝ، ܐܘܟܝ. ܕܥܪܝܢܐ ܫܡܥܝܢܐ ܡܙܡܝܪܘܬܐ، ܒܬܪ ܕܐܬܝܢܐ ܠܣܝܘܡܐ ܐܫܡܘ ܐܘ ܬܚܪܙܬܐ ܝܪܝܟܐ. ܐܝܟܢ ܥܘܠܡ ܟܝܬܘ ܫܝܦܘܪܐ. ܫܡܥܝܢܐ ܐܝܟܢ ܥܘܠܡ، ܒܘ ܕܘܪܐ ܐܬܝܐ. ܫܡܥܝܢܐ ܙܡܪܬܐ ܕܐܝܟܢ ܥܘܠܡ، ܡܡܐ ܠܝܕܐ. ܟܐܡܪ ܐܝܟܢ ܥܘܠܡ ܒܢܝܐ ܕܡܬܐ. ܐܬܘܪܝܐ. ܗܬܐ ܝܘܢܐ ܒܬ ܕܒܪܘ، ܒܫܦܥܠܝ ܚܪܝܬܘ. ܗܬܐ. ܒܝܬܘ ܬܪܝ ܚܪ̈ܢܐ ܒܚܪܝܬܘ ܟܐܡܪ ܬܝܚܐ ܐܬܘܪܝܬܘ، ܝܥܢܝ ܟܕ ܡܪܠܢ ܠܟܘ ܡܝܢܐ ܟܦܘܐ ܒܝ ܐܬܘܪܝܬܘ ܠܘ ܒܚܡܢ ܢܫܡܘܢܐ. ܘܟܕ ܕܟܝܪ ܗܪ ܟܣܬܐ ܣܝܕܢܐ ܚܣܝܘ ܓܘܪܣܬܐ ܬܚܪܙܬܘ ܣܡܝܠܐ ܝܘܡܐ ܕܥܪܘܒܬܘ ܒܣܘܪܘܝܐ ܬܝܒܝ ܕܝܣܐ ܡܐ ܚܨܦܠܐ ܘܟܠܝ ܥܠ ܐܘ ܡܝܕܢܘ ܕܗܝ ܕܚܣܝܘ ܕܘܠܒܢܝ ܠܬ ܗܘܐ ܦܪܫܘܢܘ ܓܒܗ، ܟܐܡܪ ܠܐ ܡܦܪܫ ܗܘܐ ܒܝܢ ܠܘ ܕܐܬܘܪܘܝܐ ܘܠܘ ܕܐܪܡܘܝܐ ܘܠܘ ܕܟܠܕܘܝܐ، ܘܡܠܐ ܠܗ ܒܐܬܘܪ ܘܐܬܘܪܝܘܬܘ، ܡܫܓܐ ܠܗ ܒܐܬܘܪ ܘܐܬܘܪܝܘܬܘ ܟܐܡܪ ܗܘܐ، ܕܠܐ ܢܟܦܘܬܘ ܠܟ ܡܝܢܐ ܟܦܝܒܐ. ܒܫܪܪܐ ܬܝܚܐ، ܬܝܚܐ ܠܚܣܝܘ ܓܘܪܓ، ܘܬܝܚܐ ܠܟܠ ܟܘܗܢܘ ܘܟܠ ܚܕ ܕܟܡܥܬܪܦ ܒܢ ܢܫܡܘܢܐ ܕܘ ܥܡܝܕܢ ܟܠܗ، ܕܠܟ ܦܪܫܐ ܡܚܕܘܕܐ. ܐܢܘ ܓܠܒܐ ܡܥܓܒ ܠܝ ܬܚܪܙܬܘ. ܬܘܕܝ ܠܫܢܘ ܟܕ ܡܪܠܘܟ ܠܝ ܥܠܐ. ܬܘܕܝ ܠܘܟ ܣܬܐ، ܕܐܬܝܢܐ ܠܫܝܦܘܪܘ، ܫܡܥܝܢܐ ܫܝܦܘܪܘ ܘܣܬܐ ܗܬܐ ܟܬܝܒܘ ܠܗ ܡܝܡܪܘ ܠܚܣܝܘ ܕܘܠܒܢܝ، ܟܬܒ ܠܗ ܐܝܢܩܠܐ ܕܡܐܬ ܢܥܘܡ ܦܐܝܩ ܒܐܝ ܫܢܬܐ ܕ30. ܟܬܒ ܠܗ ܐܥܠܗ ܫܝܦܘܪܘ ܘܪܥܘܡ ܩܘܠܘ ܡܝܬܘ ܠܡܘܬܢ، ܘܡܠܦܘܢܘ ܓܒܪܝܠ ܐܣܥܕ ܣܡܠܗ ܠܗ ܩܝܢܬܘ ܒ32. ܫܡܥܝܢܐ ܠܗ ܗܪܟܐ ܐܘ ܫܝܦܘܪܘ، ܡܩܘܠܐ ܟܐܡܪܢܘ، ܐܝܕܐ ܕܠܘ. ܒܢ 84 ܡܣܓܠܢ ܒاستوديو ܒܛܪܣ ܒܛܪܣ، ܥܡ ܚܣܝܘ ܓܘܙܦ ܡܠܟܐ ܚܘܪܝ، ܘܝܥܢܝ ܐܘ ܝܘܠܘܦܐ ܕܡܠܦܘܢܘ ܓܒܪܝܠ ܐܣܥܕ، ܘܐܚܢܐ ܚܐܕܪ̈ܐ ܡܢ ܙܡܪܘ ܠܗ ܘܦܐܫ ܠܗ ܡܟܬܒ ܙܒܢܘ. ܝܐ، ܟܐܡܪܢܘ ܙܡܪܘ ܠܗ ܐܠܝ ܣܬܐ ܒܘ ܟܣܐ ܕܘܝܩܘܐ ܗܝ ܟܡܢ ܘܙܘܡܪܘܐ ܣܬܐ، ܓܠܒܐ ܥܡܘܟ ܥܡ ܓܠܒܐ، ܒܣ ܗܬܐ ܒاستوديو ܫܡܥܝܢܐ ܠܗ ܥܘܕܘ ܡܚܬܠܢ ܫܝܦܘܪܘ، ܪܥܘܡ ܩܘܠܘ ܡܝܬܘ ܠܡܘܬܐ. ܩܘܠܘ ܕܐܘܠܝܬܘ ܥܠ ܢܥܘܡ ܦܐܝܩ، ܥܠ ܐܘ ܡܘܬܝܕܐ، ܐܝ ܫܢܬܐ ܕ1930، ܡܐܬ، ܘܚܣܝ ܝܘܚܢܢ ܕܘܠܒܢܝ ܫܡܥ ܒܡܘܬܝܕܗ ܡܫܐܠܐ ܠܗ شعر رثاء ܥܠ ܡܘܬܝܕܗ ܟܐ ܫܢܬܐ ܕ1930. ܘܐܢܘ ܡܛܝܠܝ ܐܘ ܫܥܪܢܘ ܒܬܪ ܬܪܬܝ ܫܢ̈ܐ ܘܡܘܦܩܠܝ ܠܗ ܐܝ ܙܡܘܪܬܬܐ ܠܢܥܘܡ ܦܐܝܩ. ܩܘܡܘܢ ܐܚܝ ܟܕܘ ܠܫܢܬܢ ܘܠܕܡܟܘܬܢ. ܩܘܡܘ ܝܢ ܐܚܘܢܘܢܝ، ܒܣܝܘ ܐܝ ܫܢܬܝܕܢ ܘܐܝ ܕܡܝܟܘܬܝܕܢ. ܘܗܪ ܟܐ ܚܙܐ ܠܢ ܨܘܪܬܐ ܕܝ ܡܕܪܫܬܐ ܕܐܕܢܣܬܐ. طريقة ܝܥܢܝ ܥܕܬܢܝܬܐ ܓܠܒܐ ܪܒܬܐ ܡܠܚܢܘ ܠܗ، ܗܘܠܗ ܠܗ ܛܥܡܐ ܥܕܬܢܝܐ ܓܠܒܐ. ܒܣ ܟܬܘ ܝܠܗ ܠܒܒܘܟ ܩܘܠܐ ܗܘܟܐ، ܝܥܢܝ، ܡܘܠܐ ܗܘܐ ܕܘܟܬܐ، ܗܐ، ܗܘܟܐ ܕܓܒܘܪܐ ܗܘܐ. ܝܥܢܝ ܡܘܣܝܩܘܪܐ ܘܙܡܪܘ ܠܗ ܓܠܒܐ، ܠܘܚ ܠܗ ܚܕܪܐ ܘܢ ܡܕܥܪܝܢܐ ܒܬܪܗ، ܒܣ ܢܚܘܬܐ ܡܕܥܪܝܢܐ. ܐܣ ܝܘܡܝܕܐ ܟܕ ܚܙܠܟܘ ܟܝܬܘ ܗܪܟܐ ܟܡܐ ܟܬܘܒ̈ܐ ܒܩܡܘܬܝ، ܗܝ ܟܬܒܠܗ ܟܡܐ ܝܬܘܡܪ ܚܕܪ 60 ܟܬܘܒ̈ܐ ܐܘ ܚܡ 59 ܟܬܘܒ̈ܐ ܘܡܬܪܓܡ. ܠܘ ܟܠܗ ܛܒܝܥܝ. ܠܘ ܛܒܝܥܝ ܟܠܗ ܗܫ. ܟܝܬܘ ܓܠܒܐ ܡܢܗ ܒܡܪܕܐ ܒܠܟܐ. ܣܪܝܛܘܬܘ. ܗܝ ܚܙܝܪܢ ܟܬܒܠܗ ܗܝ ܐܘܣܪ ܟܬܘܒ̈ܐ ܕܡܝܢܐ مكتبة ܕܝܕܗ ܟܬܒܐ ܩܝܠܝܬܘ ܪܘܚܐ ܗܘܐ، ܠܘ ܟܠ ܢܘܫܝ ܥܘܒܪܐ ܠܗ ܒܫܘܪܘ، ܗܢ ܕܐܕܥܝ ܗܘܐ ܡܢܗ ܐ ܟܬܘܒ̈ܐ، ܡܥܒܪ ܗܘܐ ܠܗ، ܗܢ ܕܐܕܥܝ ܗܘܐ ܡܢܗ ܐ ܟܬܘܒ̈ܐ، ܥܒܪܘ ܠܗ ܟܡܘܠܐ ܩܬ ܐܘܢܐ ܒܫܘܪܘ، ܘحتى ܐܡܪܠܗ ܕܪܚܡܬ ܗܢܐ ܡܝܢܐ ܡܕܝ ܟܬܘܒ̈ܐ ܡܝܢܐ. ܦܐ ܐ ܟܬܘܒ̈ܐ ܕܢ ܓܢܝܒ ܡܝܢܐ ܣܐ ܓܠܒܐ، ܘܡܙܒܢ ܡܝܢܐ ܓܠܒܐ، ܗܝ مهم ܠܗ ܓܢܗ، ܐܘ ܟܬܘܒܐ ܕܢܘܦܩ، لأن ܒܛܡ ܕܗܘܝ ܚܣܝܘ ܗܘ ܚܙܐ ܠܗ ܟܠܗ بعينه، ܝܥܢܝ ܠܡܕ ܠܗ ܟܠܗ. مهم ܕܢܘܦܩ ܐܘ ܟܬܘܒܐ، ܕܢܘܦܩ ܚܩ ܛܒܘܥܐ ܕܡܛܒܥܢܐ ܩܚܝܬܘ، ܒܣ ܬܪܘ ܙܐ ܢܘܦܩ ܐܘ ܟܬܘܒܐ. ܟܡܘ ܝܕܠܗ ܘܓܘ ܢܘܣܗ، ܝܘܡܐ ܠܡܪܗ ܩܝܟܘ ܓܢܘܢܗ. مهم ܟܡܘ ܝܕܠܗ ܕܩܘܪܐ ܠܗ. ܘܢܝܫܘ ܣܐ ܗܢܐ ܗܘܐ، ܠܩܕ ܛܘܒܥ ܟܬܘܒܐ ܗܝ ܟܘܬܒ ܟܬܘܒܐ، ܕܢܘܦܩ ܠܪܘܠ ܘܡܩܪܝܘ. ܐܣܛܘ ܕܗܘܐ إنه ܡܙܒܢ. ܒܘ ܟܬܘܒܢܘ ܕܝ ܬܫܥܝܬܘ ܕܚܝܕܐ ܒܚܪܝܬܐ ܟܝܬܘ ܠܝܣܬܐ، ܟܝܬܘ ܠܘܚܝܬܘ، ܟܘ ܡܪܣܝܘܡܐ ܕܝܠܗ، ܟܘ ܡܕܟܘܪܝ ܗܪܟܐ، ܟܝܬܘ ܐܘ ܟܬܘܒܐ ܕܕܝܒܘܪܝܬܘ، ܕܟܪܝ ܠܗ ܗܢܘ، ܗܢܘ ܕܝܒܘܪܝܬܘ ܥܠܡܢܝܘ. ܗܢܘ ܥܠܘܝ ܠܦܘܢܘ، ܐܝܕܪ ܒܘ ܕܝܒܘܪܝܬܘ ܟܙܝܘ ܟܡܚܬܘ، ܡܐ ܘܪܕܘ ܠܘܪܕܘ ܠܘܪܕܘ ܟܡܠܝܡܘ ܐܘ ܕܘܫܘ، ܗܘ ܚܣܐ ܐܘ ܝܘܠܦܘ ܟܠܘܙܡ ܕܩܘܕܪ ܗܝ دائما ܕܙܝܘ، ܡܘܕ ܟܬܘܒܐ ܘܟܬܘܒܐ ܘܟܬܘܒܐ، ܝܥܢܝ، ܠܚܘ ܘحتى ܒܫܘܪܐ ܒܣܪܝܬܘ ܟܝܬܘ إعادات، ܠܟܘ ܕܚܕ ܩܪܝܘ ܕܡܢܩܐ ܐܘ ܟܬܘܒܢܘ ܩܘܪܢܐ ܐܘ ܗܢ ܠܩܘܪܢܐ. ܐܘ ܣܪܝܘ ܟܠܘܙܡ ܩܘܪܐ ܐ ܟܬܘܒܐ ܟܠܗ، ܘܡܢܩܐ ܡܕܘ ܒܡܝܢܝ ܢܩܝܘ. ܝܘܠܦ ܟܠܗ، ܠܟܘ ܡܚܪܡ ܟܬܘܒܘ. ܥܠ ܛܒܘܥܐ ܕܐ ܟܬܘܒܐ ܒܩܡܝܬܐ ܕܡܝܢܐ ܟܘ ܡܚܟܐ ܗܝ ܒܡܗܕܢܝܘܬܐ ܗܪܟܐ ܟܘ ܡܪܝܢܩ ܠܗ، ܕܝܪܘܝܘ ܐܦܪܝܡ ܡܘܨܠܘܝܘ، ܝܥܢܝ ܦܛܪܝܪܟܘ ܐܦܪܝܡ ܒܪܨܘܡܐ، ܐܝܢܐ ܩܐ ܕܝܪܘܝܘ ܒܕܝܪܐ ܕܟܘܪܟܡܘ ܟܘ ܕܝܪܘܝܘ ܐܦܪܝܡ ܡܘܨܠܘܝܘ، ܐܝܢܐ ܩܕ ܢܦܩ ܠܟܪܘܟ ܝܕܐ ܕܟܘܪܩ ܥܠ ܐ ܟܬܘܒܐ ܒܘܪܝܦܝ، ܐܬܐ 1913 ܗܘܐ، ܗܘܐ ܠܝ ܐܝ ܡܫܠܘܬܘ ܕܝ ܡܛܒܥܬܘ ܐܠܝ. ܐܝܢܐ ܩܠܐ ܗܕܝ ܒܕܐ ܠܗ ܟܘ ܛܘܒܥ ܕܝܒܘܪܝܬܘ، ܛܘܒܥ ܝܫܝܬܣܬܘ، ܛܘܒܥ ܟܬܘܒܐ ܓܠܒܐ ܟܬܒܠܗ، ܛܒܥܠܗ ܒܕܝܪܐ ܕܟܘܪܟܡܘ، ܐܝܢܐ ܩܠܐ ܒܡܛܒܥܬܐ. ܒܣ ܫܝܐ ܒܥܝܬܘ ܒܕܝܪܘ ܕܝܢ ܕܐܬܪ ܢܛܦܘ ܗܘܐ، ܗܫ ܡܢܩܝܢܘ حتى ܒܬ ܡܫܘܚܫܐ، ܢܘ حتى ܛܘܒܥ ܗܘܐ ܟܬܘܒܐ، ܡܢ ܕܩܩ ܗܘܐ ܡܢ ܟܬܘܒܐ، ܒ13 ܟܡܪ ܗܘܐ ܠܝ ܡܫܠܘܬܐ ܕܝܗ، ܒܬܪ ܡܢ ܕܝܪܘܝܘ ܐܦܪܝܡ ܡܘܨܠܘܝܘ ܙܐ. ܒܣ ܟܒܥܢܐ ܡܟܡܠܢܘ ܥܠ ܐܘ ܚܒܪܘ ܕܫܝܦܘܪܘ، ܕܓܠܒܐ ܢܘܫ̈ܐ ܒܠܟܐ ܕܠܟ ܡܝܟܘ ܐܬܝ، ܐܘ ܚܒܪܘ ܕܫܝܦܘܪܘ، طبعا ܚܒܪܘ ܣܘܪܝܘܝܘ، ܘܗܘ ܒܥܪܒܝ طبعا ܗܘܝ ܫܝܦܘܪܘ ܘܨܦܪܐ ܘܨܦܘܪܐ ܘܨܦܪܐ، ܟܡܨܦܪ. ܒܣ ܐܘ ܚܒܪܢܘ ܐܘ ܫܪܫܐ ܕܐ ܐܟܕܘܝܘ. ܟܠ ܚܕ ܠܟܘܕܥ، طبعا ܟܬܠܢ ܐܘ ܟܬܘܒܐ ܕܪܝܟܪܕ ܕܢܒܪ ܠܓܠܒܐ ܕܝܠܦܝܢܐ ܡܢܗ، ܘܟܘܬܒ ܗܪܟܐ ܟܘܡܪ ܚܒܪܘ ܫܪܫܐ ܕܐ ܣܝܓܘܪܐ. ܣܝܓܘܪܐ. ܣܝܓܘܪܐ ܘܡܕܢ ܚܟܡܝ ܠܗ ܫܝܦܘܪܐ. طبعا ܐܘ ܚܒܪܢܘ ܗܪܟܐ، طبعا ܗܢܘ ܟܬܘܒܢܘ ܡܦܠܓܐ ܕܒܝܬ ܥܬܝܩܘܬܘ ܕܠܢܕܢ، ܘܗܘܝ ܠܗ ܓܒܝ ܐܢܐ 11 ܫܢ̈ܐ ܓܠܒܐ ܝܠܦܢܐ ܡܢܗ، ܘܟܘܡܪ ܚܒܪܘ ܚܕ ܟܘܡܪ، ܐܘ ܚܒܪܘ ܕܫܝܦܘܪܘ، ܕܥܘܕܘ ܕܙܡܪ ܠܗ، ܟܘܡܪ، ܣܝܓܘܪܐ، Sumerian term، ܝܥܢܝ ܫܘܡܝܪܘܝܘ، horn blowing، ܐܝ ترجمة ܕܐ ܠܘܢܓܠܝܫܘ، ܝܥܢܝ horn ܩܪܢܘܝܘ، blowing ܕܚܕ ܟܢܘܦܚ ܒܘ ܩܪܢܘ. ܒܘ ܩܪܢܘ، ܟܘܡܪ، the horn was used in streets to alert the public for announcements. ܐܘ ܩܪܢܘ ܟܡܝܘ ܠܗ ܒܬ ܕܪܒܘܢܐ ܕܡܚܣ ܐܢܘ ܫܝ ܠܡܘܕܥܢܘܬܘ ܐܢܘ ܟܝܬܘ ܡܝܕܐ. ܗܢܘ. ܦܐ ܟܚܙܝܢܐ ܐܢܘ حتى ܐܝ ܡܠܬܘ ܕܫܝܦܘܪܘ ܕܡܫܒܗ ܠܗ ܒܘܗ ܡܠܦܘܢܘ ܪܒܘ ܢܥܘܡ ܦܐܝܩ، ܐܝܢܐ ܩܕ ܡܚܣܐ ܐܢܘ ܥܡܘ ܟܠܗ ܕܡܝܟܘ ܡܚܣܝ ܠܗ ܡܝܫܢܬܘ، ܡܣܬܥܡܠ ܠܗ ܐܘ ܚܒܪܘ ܐܒܘܢ ܚܣܝܘ ܝܘܚܢܢ ܕܘܠܒܢܝ، ܡܣܬܥܡܠ ܠܗ ܒܣܘܟܘܠܘ ܪܒܘ ܘܡܚܬ ܠܗ ܒܕܟܬܐ. ܫܝܦܘܪܘ ܘܪܥܡ ܩܘܠܐ ܡܝܬܘܢ ܡܘܬܢ. ܝܐ. ܥܠ ܣܝܘܡܐ ܗܘܐ، ܠܟܘܕ ܟܝܒܢ ܗܪܟܐ ܐܬܟܬܢܐ ܩܡܝܕܐ ܝܢܐ، ܟܝܬܘ ܗܪܟܐ ܛܒܥ ܗܘܐ ܠܗ غير ܡܡܫܚܘܬܘ ܕܒܪ ܥܒܪܘܝܘ، ܛܒܥ ܠܗ ܡܡܫܚܘܬܘ ܕܡܪܝ ܝܘܚܢܢ ܒܪ ܡܥܕܢܝ، ܕܦܛܪܝܪܟܘ ܢܘܚ، ܟܘܡܪܢܘ، ܗܢܝ ܟܠܗ ܐܘ ܛܒܥܘ ܥܬܝܩܘ ܕܝ ܡܛܒܥܬܘ ܥܬܝܩܬܘ. ܗܢܝ ܡܫܚܘܬܘ ܕܒܪ ܡܥܕܢܝ ܝܢܐ. ܐܝܢܐ ܩܕ ܚܝܪܝܢ ܐܚܢܢ ܒܡܫܚܘܬܘ ܐܘ ܒܡܝܡܪܐ ܕܒܪ ܥܒܪܘܝܘ ܬܪܘ ܗܘܐ ܐܘ ܕܡܪܝ ܝܘܚܢܢ ܒܪ ܡܥܕܢܝ، ܦܛܪܝܪܟܘ ܕܐܢܛܝܘܟܝܐ ܕܚܘܙܝܢܐ، ܠܝܬܢܐ ܒܫܘܪܘ ܡܝܡܪܐ ܕܐܕܝܘܡ ܚܕ ܟܘ ܩܘܕܪ ܦܐܫ ܟܠܗ ܩܘܕܪ ܩܘܪܠܗ ܘܦܘܗܡܬ، ܝܥܢܝ، ܢܘܩܘܨܐ ܝܢܐ ܒܥܝܬܘ ܣܘܪܝܝܬܘ، ܝܥܢܝ، ܟܡ ܒܢܘܝ، ܟܕܡܝܢܐ ܡܘܢܐ، ܡܬܐ ܝܢܐ، ܝܥܢܝ، ܐܝܢܐ ܩܕ علمܘ ܐܘ ܥܡܘ، ܕܡܚܫܘܝ ܐ ܟܬܘ̈ܕܐ ܘܐ ܩܪ̈ܘܕܐ ܒܒܢܘܝܘ، ܘܥܡܐ ܐܘܐ ܟܝ ܠܐ ܦܐܫ ܠܗ ܝܘܪܬܘܬܘ ܡܕܐ، ܠܐ ܦܐܫ ܠܗ ܡܪܕܘܬܘ ܡܕܐ ܓܠܒܩܝܬܘ. ܢܘܩܘܨܐ ܕܩܘܩܕܪܝ ܡܫܘܪܘ ܩܘܪܢ ܐܡ ܡܫܚܘܬܘ ܕܡܪܝ ܥܒܪܘܝܘ، ܐܘ ܡܫܚܘܬܘ ܡܪܝ ܝܘܚܢܢ ܒܪ ܡܥܕܢܝ، ܘܦܛܪܝܪܟܘ ܕܐܢܛܝܘܟܝܐ، ܒܝ ܡܢ ܥܐܕܐ ܟܡܠܬܘ ܘܫܪܚܝ ܠܗ ܣܬܢܐ ܩܐ، ܒܚܨܐ ܠܘ ܛܘܪܘܝܘ، ܕܐܟܐ ܒܪܝ ܕܘ ܛܘܪܘܝܘ ܓܠܒܐ ܢܘܩܘܨܐ ܝܠܗ. ܡܩܐ ܛܘ ܓܕܘܝܘܐ ܕܚܕ ܩܘܕܪܐ ܩܘܪܝܘܐ، ܚܕ ܡܡܝܡܪܐ ܕܘ ܡܪܝ ܥܒܪܘܝܘ ܐܘ ܒܪ ܡܥܕܢܝ ܘܕܐܢܐ ܐܒܘܬܘ ܟܠܗ، ܠܘ ܒܣ ܢܟܠ ܐܝܣܚܩ ܒܪ ܢܝܢܘܐ، ܕܐܢܝ ܟܠܗ ܡܕܐ ܟܬܘܒܐ، ܕܩܘܕܪ ܚܕ ܩܘܪܢܐ، ܒܘ ܛܥܡܐ، ܒܘ ܠܫܢܐ ܚܕܟܬܝܘ ܗܝ. ܐܝܢܐ ܩܕ ܡܕܪܫܘܬܘ ܕܠܘ ܝܠܢ، ܫܡܘ ܫܡܘ ܢܘܩܨܝ ܗܢܝ، ܐܝܢܐ ܩܕ ܠܘ. ܐܝܢܐ ܩܕ ܠܘ ܡܫܕܪܢ ܐܢܐ ܥܒܕܐ ܠܐ ܡܕܪܫܘܬܘ ܣܬܝ، ܘܠܐ ܠܬ ܡܕܪܫܘܬܘ ܥܠܘܝܘܬܘ، ܘܕܡܓܗܕܝܢ ܠܡܕܪܫܘܬܘ ܥܠܘܝܘܬܘ، طبعا، ܠܐ ܓܕܘܐ ܝܘܠܘܦܐ ܘܠܐ ܓܕܘܐ ܡܠܦܘܢܐ، ܠܐ ܓܕܘܐ ܩܪܝܐ ܕܟܬܘܒܐ ܣܬܝ ܘܟܬܘܒܐ ܣܬܝ، ܓܦܝܬܝ ܥܡܘ ܙܒܢܘ. ܟܬܘܒܠܗ ܬܫܥܝܘܬܘ ܕܩܕܝܫܐ ܗܒܘܒܐ ܕܡܦܨܐ ܚܪܟܐ ܥܠ ܐܝ ܕܝܪܘ ܕܡܪܝ ܝܥܩܘܒ ܨܠܚ، ܟܘ ܟܘܬܒܐ ܒܐ ܟܘܡܪ ܐܙܝܢܘ ܒܐ 62 ܐܘ ܚܕ ܡܕܐ ܠܟܘܕܥܢܘ ܟܬܘܒܠܗ ܗܪܟܐ، ܐܙܝܢܘ ܠܐܝ ܕܝܪܘ ܕܨܠܚ، ܕܝܪܘ ܝܥܩܘܒ ܒܘܬܘܝܘ ܬܡܘܐ، ܡܠܐ ܠܝ ܣܝܕܢܐ ܩܝܠ ܟܘ ܟܬܒܬ ܠܢ ܐܝ ܬܫܥܝܬܘ ܕܘ ܩܕܝܫܐ ܡܪܝ ܝܥܩܘܒ ܨܠܚ ܠܟܘܕܥܝܢܐ ܠܗ. ܩܘ ܕܥܪ ܡܠܡ ܠܗ ܐ ܟܬܘܒܐ ܐܣܪܝܛܘܬܘ ܕܟܝܬܘ، ܟܬܝܒܘ ܠܗ ܡܚܬܘ ܠܗ ܬܡܘ ܚܕܟܬܝܘ، ܘܗܘܝܘ ܣܝܡܬܘ ܘܚܕܪܘܚܡ ܝܥܢܝ ܟܠܗ ܚܕܪܬܘ. ܟܬܘܒܠܗ ܬܫܥܝܬܘ ܕܐܝ ܕܝܪܘ ܕܡܪܝ ܓܒܪܝܠ، ܟܝܬܘ ܒܘ ܬܘܪܟܘܝܘ، ܒܘ ܥܪܒܘܝܘ ܘܒܘ ܣܘܪܝܘܝܘ ܗܪܟܐ ܓܒܝ ܢܘܣܚܐ ܥܬܝܩܐ ܣܬܝ ܘܚܕܬܐ ܣܬܝ ܛܒܝܥܐ، ܐܝ ܬܫܥܝܬܘ ܕܡܪܝ ܓܒܪܝܠ ܟܠܗ ܡܠܝܡܘ ܠܗ. ܟܬܘܒܠܗ ܩܦܝܣܘ ܕܝܠܦܘܢܘ ܡܫܝܚܘܝܘ، ܗܪܟܐ ܩܘܨܬ ܐܝ ܒܘ ܩܦܝܣܘ ܕܝܠܦܘܢܘ ܡܫܝܚܘܝܘ، ܝܥܢܝ ܒܫܘܪܐ ܐܝܢܐ ܩܕ ܚܕ ܩܘܪܐ ܐܘ ܟܬܘܒܐ ܕܝܠܦܘܢܘ ܡܫܝܚܘܝܘ ܘܪܒܘ ܘܝܪܝܟܘ، ܟܡܫܘܫ ܒܝ ܚܪܝܬܘ ܚܢܓܝ ܟܡܝܬܘܡܪ ܡܕܘܢܐ، ܕܡܝܢܐ ܥܠ ܝܠܘܬܘ ܕܡܫܝܚܘ ܘܥܠ ܪܘܙܐ ܕܝܬܘ ܩܕܝܫܬܘ، ܚܢܓܝ ܟܡܘܨܦܢܐ، ܡܢܝܘ ܐܝܡܥܬ ܒܐܪܝܟܘܬܘ، ܟܡܫܘܫ ܘܩܪܝܘ ܩܘܪܢ ܠܗ، ܒܚܨܐ ܐܝ ܕܝܠܦܘܢܐ ܥܝܡܘ ܗܝ، ܓܪܒܢܐ ܕܟܘܬܒ ܒܘ ܟܬܘܒܢܐ ܕܝܠܦܘܢܘ ܡܫܝܚܘܝܘ ܐܘ ܩܦܝܣܘ، ܠܫܢ ܕܝܠܘܦܐ ܕܬܢܐ ܫܪܘܝܐ ܕܬܢܐ ܚܕܬܐ، ܗܝܕܝ ܗܝܕܝ ܩܘܪܢ ܐܫܡܘ ܐܫܡܘ، ܒܬܡ ܕܝܠܝܦܝ ܘܩܪܝܐ ܘܦܗܝܡܝ ܩܪܝܐ، ܟܡܠܬܘ ܒܚܨܐ ܒܘ ܣܘܪܝܘܝܘ، ܐܢܐ ܩܕ ܡܛܘܪܝ ܪܘܚܝܐ ܒܐ ܟܬܘܒܐ ܕܟܬܠܗ ܪܒܬܪ ܘܥܠܬܪ ܝܩܘܪܬܪ ܠܫܢܘ. ܗܢܝ ܟܬܠܗ ܚܪܝܢܘ، ܚܪܝܢܘ ܕܟܬܝܘ ܗܫ ܩܦܣܬܪ ܡܗܢܘ، ܓܠܒܐ ܟܪܝܘ ܘܓܠܒܐ ܪܚܐ، ܚܕ ܩܘܕܪ ܩܘܪܐ ܠܗ ܘܦܗܡ ܠܗ. ܡܢ ܪܘܙܐ ܕܝܬܘ، ܡܣܟ ܡܫܓܠ، ܘܪܘܙܐ ܕܘ ܩܘܪܒܢܘ ܐܠܗܘܝܐ ܠܡܫܝܚܐ ܡܪܢ ܡܪܟܘܠܗ، ܒܘ ܝܘܡܘ ܥܙܡ ܠܗ ܐ ܬܠܡܝ̈ܕܐ ܠܐ ܦܛܘܪܘ، ܟܬܝܘ ܗܝ ܘܦܛܘܪܘ، ܡܚܕܪ ܕܘ ܦܨܚܐ، ܐܝܢܐ ܩܝܘ ܩܨܐ ܠܗ ܐܘ ܦܓܪܘ، ܗܘܐ ܠܗ ܬܠܡܝ̈ܕܐ ܡܠܗ ܐܟܘܠ ܗܢܘ ܦܓܪܐ ܕܝܘ. ܘܡܕ ܠܗ ܐܘ ܕܡܘ، ܡܠܗ ܗܢܘ ܕܡܐ ܕܝܘ، ܥܠ ܐܘ ܟܘܣܘ، ܫܬܘܐ ܡܢܗ ܟܘܠܝܟܘ، ܦܗܡܬ؟ ܟܡܐ ܟܦܐ ܗܘ ܚܢܝ. ܓܠܒܐ ܩܦܝܣܘ ܡܚܟܝ ܠܗ ܥܠ ܟܠ ܪܘܙܘ، ܟܘ ܦܘܝܫ ܡܚܕܘ ܒܪܢܫܐ ܡܘܚܐ، ܐ ܟܬܘܒܢܐ ܐܢܐ ܥܝܡܐ ܕܝܠܦܘܢܘ ܡܫܝܚܘܝܘ، ܓܠܒܐ ܡܗܝܡܢܐ ܘܟܬܘܒܐ ܓܠܒܐ ܬܢܘܚܐ، ܩܦܝܣܐ ܩܦܝܣܐ. ܥܠ ܐܘ ܠܫܢܘ ܣܬܝ ܟܬܘܒܠܗ ܗܬܐ ܟܬܘܒܐ ܕܠܫܢܘ ܒܝܬ، ܣܝܡ ܠܦܝܠܘܟܣܝܢܘܣ ܝܘܚܢܢ ܒܐ 68، ܗܢܘ ܛܒܥ ܠܗ ܕܘ ܬܐܠܝܦܘ ܕܘ ܠܫܢܘ. ܐܝ ܫܢܬܐ ܣܬܘ ܠܗ ܛܘܥܝܢܐ ܠܗ ܗܬܐ ܓܠܒܐ ܠܨܘܝܬܘ، ܐ ܩܢܘܢܐ ܕܘ ܠܫܢܘ ܣܘܪܝܘ، ܗܢܝ ܐ ܛܒܥܐ ܚܕܬܐ ܕܚܣܝܘ ܟܝܟܟ ܕܛܒܥ ܠܗ ܒܝ ܕܝܪܘ ܕܗܘܠܢܕܐ، ܐܝ ܡܛܒܥܬܘ ܕܒܪ ܥܒܪܘܝܘ ܫܡܐ، ܫܢܬܐ ܣܬܘ ܕܥܠ ܩܢܘܢܐ ܕܠܥܙܘ ܣܘܪܝܘܝܘ، ܛܒܥܘ 1983، ܟܘܡܢܐ ܗܝ ܣܬܝ ܒܐ 83 ܝܘ. ܟܬܠܢ ܫܘܚܠܘܦܐ ܬܘܕܝܬܘܢܘܝܐ ܕܒܡܫܝܚܘ، ܣܝܘܡ ܕܝܪܘܝܘ ܝܘܚܢܢ ܕܘܠܒܢܝ، ܒܐ 97 ܛܒܝܥ ܗܢܘ ܒܡܛܒܥܬܘ ܕܡܪܝ ܐܦܪܝܡ. ܗܢܝ ܐܘ ܚܝܬܘܬܐ ܝܠܗ، ܗܢܝ ܚܝܬܘܬܐ. ܘܛܒܥܐ ܕܝ ܐܝ، ܐܘ ܚܝܬܘܬܐ، ܗܢܝ ܒܘ ܚܝܬܘܬܐ ܟܘܡܢܐ. ܐܘ ܟܬܘܒܐ ܕܒܝܕܝ ܛܒܝܥ ܒܐ 97. ܗܢܝ ܡܢ ܫܘܚܠܘܦܐ ܬܘܕܝܬܘܢܘܝܐ ܕܒܡܫܝܚܘ ܟܘܡܪ ܗܢܘ. ܗܢܘ مهم ܝܘ ܓܠܒܐ ܒܫܘܪܘ بالنسبة ܠܢ ܕܟܒܥܝ ܕܐܕܥܝ ܡܢ ܝܘ فرق بين ܬܘܕܝܘܬܘ، ܡܫܝܚܘܝܘܬܘ ܕܟܝܬܘ، ܗܬܝ ܥܕܬܬܐ ܘܗܬܝ ܥܕܬܬܐ ܡܘܢܐ ܟܡܩܒܠܘ، ܡܘܢܐ ܠܐ ܟܡܩܒܠܘ. مثلا، ܥܕܬܘ ܣܘܪܝܝܬܘ ܟܡܩܒܠܘ فلان ܡܕܐ، ܥܕܬܘ ܪܘܡ ܐܪܬܘܕܘܟܣ ܟܡܩܒܠܘ ܐܘ ܡܕܐ ܕܟܝܬܘ، ولو ܐܬ ܐܪܬܘܕܘܟܣ ܚܕܘܕܐ ܠܐ ܟܡܩܒܠܘ ܠܥܡ ܚܕܘܕܐ. طبعا ܟܘܬܝ ܡܫܓܠ ܢܩܝ ܢܩܝ ܠܐ ܦܪܘܬܣܬܢܬ ܘܠܐ ܫܘܕܝ ܐܘܐ، ܒܘܚܐ ܒܘܚܐ ܡܛܘܪ ܠܗ ܗܝ ܒܘ أصل ܕܝܗ ܒܘ ܫܪܫܐ ܕܝܗ، ܡܝܕܘ ܟܬܘܒܘ ܩܘܦܛܘܝܘ ܕܟܬܝܘ ܗܝ ܥܠ ܬܘܕܝܘܬܘ ܘفرق ܒܝܢܘܬܝܗܝ ܡܢ ܝܘ، ܒܠܫܢܐ ܩܘܦܛܘܝܘ ܟܬܝܘ ܘܫܪܫܐ ܕܝܗ ܘܥܪܒܘܝܘ ܟܬܝܘ. ܘܒܬܪ ܘܣܪܝ ܣܡܠܗ ܓܠܡ ܛܘܪ ܠܗ ܗܝܐ ܐܝܒܗ ܒܓܘܗ، ܡܘܢܐ ܟܘ ܡܫܪܚ، ܡܘܢܐ ܡܚܨܬ ܐܝܒܗ، مثلا ܡܢܝܘ ܥܕܬܐ ܣܘܪܝܝܬܐ، ܡܢܝܘ ܥܕܬܐ ܩܘܦܛܝܬܐ، ܡܢܝܘ ܥܕܬܐ ܪܘܡ ܐܪܬܕܘܟܣܝܬܐ، ܒܘܫ ܟܠܢܐ. ܝܥܢܝ مهم ܝܘ ܓܠܒܐ ܚܕ ܩܘܪܐ ܠܗ، ܒܣ ܦܗܡ ܩܘܪܐ ܠܗ. ܗܐ ܬܫܥܝܬܐ ܕܩܕܝܫܐ ܕܡܪܘܝܠܢ، ܟܝܬܘ ܬܫܥܝܬܐ ܕܡܪܝ ܝܥܩܘܒ ܕܢܨܝܒܝܢ ܣܬܗܪܟܐ، ܟܬܘ ܙܥܘܪܐ ܩܡ ܢܝܕܝ. ܟܝܬܘ ܬܫܥܝܬܐ ܕܡܪܝ ܝܥܩܘܒ ܕܣܪܘܓ ܗܬܐ، ܗܝܐ ܟܘ ܡܢܘ ܡܩܡ ܛܒܝܥܐ ܝܠܗ، ܒܣ ܥܘܕܘ ܠسيد ܚܣܝܘ ܡܬܝܐܣ ܢܐܝܫ ܕܒܓܢܝ، ܕܟܘ ܒܐܠܡܢܝܐ، ܗܝܐ ܣܬ ܟܘ ܛܘܥ ܢܘ ܟܘܢܘܐ ܕܦܝܠܘܟܣܝܢܘܣ، ܡܪܟܐ ܟܘ ܒܢܐ ܠܗ ܩܘܠܘܣܐ ܥܠ ܕܟܘ ܛܘܒܥ ܟܬܘܐ ܓܠܒܐ ܘܓܡܠܡ ܟܬܘܐ ܓܠܒܐ ܘܣܡܠܗ ܒܝܬ ܐܪܟܐ ܘܣܡܠܗ ܒܝܬ ܥܬܩܐ ܚܕ museum ܠܡܪܕܘܬܝܕܢ ܒܕܝܪܐ ܕܡܪܝ ܝܥܩܘܒ ܕܣܪܘܓ ܕܘܪܒܘܪܓ، ܕܘ ܒܢܐ ܠܗ ܩܘܠܘܣܐ ܠܚܣܝܘ ܡܬܝܐܣ ܢܐܝܫ، ܦܝܠܘܟܣܝܢܘܣ ܡܬܝܐܣ ܢܐܝܫ ܣܬܐ. ܡܩܡ ܬܠܬܐ ܫܢ̈ܐ ܐܙܝܢܘ ܚܙܐ ܠܝ ܘܡܝܬ ܟܘ ܡܪܐ ܘܓܝܢ ܐܠܗ، ܡܫܪܘ ܟܬܘܐ ܒܝܬ ܥܬܝܩܘܬܐ ܟܡܝܠܘ ܟܘ ܛܠܒ ܣܡܐ ܟܠܘ ܫܟܝܬܘ ܟܬܘܐ ܥܬܝܩܐ ܓܒܐ ܡܝܕܐ ܕܡܚܬܢܐ ܒܩܘܪܢܝܬܐ ܡܝܕܐ، ܟܘ ܒܕ ܡܬܡܛܡ ܐܠܗ، ܐܡܢܐ ܝܥܢܝ ܒܐܡܢܐ ܟܕܘܢ ܦܝܫܝ ܓܒܐ ܬܡܐ، ܡܚܬܝ ܒܝܬ ܐܪܟܐ ܡܝܕܐ ܓܠܒܐ ܛܘܝܐ ܥܡ ܬܘܓܝܬܐ، ܓܠܒܐ ܟܢܘܫ ܩܢܝܬܐ ܛܠܒܝܢܐ ܒܪܟܘܬܐ، ܓܠܒܐ ܟܬܘܥ ܒܫܘܪܐ ܒܟܬܘܐ ܟܬܢܝ ܥܬܝܩܐ ܕܡܚܬܬܐ، ܘܗܝ ܟܬܐ ܓܠܒܐ ܥܬܝܩܐ ܕܡܚܬܐ ܒܕܘܟܬܘ ܕܡܚܘܢ ܕܠܡܝ ܒܝܥܝ. ܐܘܪܝܬܘ ܙܗܝܬܘ؟ ܐܘܪܝܬܘ ܙܗܝܬܘ، ܗܬܐ ܥܠ ܡܢܝܘ؟ ܦܘܩܕܢܐ ܐܠܗܝܐ ܡܪܕܘܬܐ ܕܟܝܬܘ. ܗܝܐ ܥܨܪܐ ܦܘܩܕܢܐ ܗܬܐ ܡܘ قسم ܕܟܝܬܘ ܕܘܝܬܘܢ ܡܫܝܚܝܐ، ܥܨܪܐ ܦܘܩܕܢܐ ܐܠܗܝܐ، غير ܡܪܘܙܐ ܕܝܬܘ ܕܟܝܬܘ ܒܓܘ ܕܝܬܘ، ܐܚܢܐ ܩܡܬܘ ܝܠܦܝܢܐ ܒܐܘܪܝܬܘ ܐܢܐ ܒܛܘܪܐ ܝܥܢܝ، ܝܠܦܝܢܐ ܥܨܪܐ ܦܘܩܕܢܐ ܐܠܗܝܐ، ܒܥܝܢܘ ܕܚܣܝܘ، ܒܥܝܢܘ ܕܥܕܬܐ ܣܘܪܝܝܬܐ، ܐܝܕܪ ܒܘ ܚܟܘ ܚܘܝܪ ܒܦܘܩܕܢܢܝ، ܘܡܢܗ ܦܘܩܕܢܐ ܐܘ ال10 وصية ܟܡܝܢܢ ܒܘܢܘ ܕܡܢܚܬ ܠܗ ܡܘܫܐ، ܡܘܛܘܪܐ ܠܘ ܥܡܝܕܐ، ܓܠܒܐ ܫܦܝܪܘ، ܓܠܒܐ ܢܩܪܐ ܠܢ، ܡܩܪܐ ܠܢ ܓܠܒܐ ܢܩܪܘܬܐ ܒܫܘܪܐ ܒܕܝܪܘ، مهم ܓܠܒܐ ܝܥܢܝ. ܟܬܠܢ ܗܪܟܐ ܥܠ ܦܛܪܝܪܟܐ ܕܐܢܛܝܘܟܝܐ، ܩܝܡܝ ܟܠܗ، ܗܢܘ ܛܒܘܥܘ ܚܬܘ ܝܘ. ܒ90 ܛܒܝܥ، ܕܝܣܐ ܒܡܛܒܥܬܐ ܕܗܘܠܢܕ، ܗܒܪ Hebreeuws Verlag ܟܘܬܘ. ܗܪܟܐ ܟܘ ܡܢܘ ܒܬܪ ܡܕܗܝܐ ܡܫܢܐ ܠܗ ܡܟܡܠ ܠܗ ܣܬܐ ܥܠ ܡܝܢܐ ܠܚܘܪܝ ܓܒܪܘ ܐܝܕܝܢܐ ܘܚܕ ܡܝܕܐ ܡܟܡܠ ܠܗ ܥܠ ܡܝܢܐ. ܐܢܝ ܣܬܐ ܣܡܠܗ ܐܝ ܬܫܥܝܬܐ ܕܦܛܪܝܪܟܐ ܕܝ ܟܘܪܣܝܐ ܕܫܠܝܚܘܝܐ ܕܐܢܛܝܘܟܝܐ ܟܠܗ. ܐܕܝܘܡ ܟܬܘ ܫܓܠܝܐ ܡܩܢܐ ܦܛܪܝܪܟܐ ܕܥܕܬܐ ܣܘܪܝܝܬܐ. ܐܚܢܐ ܒܗܝܡܢܘܬܢ ܟܬܠܢ ܡܘ 22 ܦܛܪܝܪܟܐ ܩܢܘܢܝܐ، ܘܟܝܬܘ ܦܛܪܝܪܟܐ ܕܬܢܝ ܩܢܘܢܝܐ، ܐܟ ܩܢܘܢܝܐ ܟܡܘܩܨܕ ܐܦܐ، ܗܝܢ ܦܝܫܝ ܒܓܘ ܕܝ ܥܕܬܐ ܣܘܪܝܝܬܐ ܐܪܬܕܘܟܣܝܬܐ، ܟܬܘܢ ܥܝܕ ܕܝ ܦܛܪܝܪܟܘܬܐ، ܕܝ ܕܝܪܘ ܙܥܦܪܢ، ܒܘ ܕܘܪ ܕ15 ܝܥܢܝ 1400، ܐܝܢܐ ܩܕ ܗܘܝ ܦܠܝܓܘܬܐ ܒܓܘ ܕܝ ܥܕܬܐ، ܗܢܟ ܦܝ ܛܘܪ ܥܒܕܝܢ ܐ ܦܛܪܝܪܟܐ ܗܢܟ، ܕܠܡܩܒܠ ܠܗ ܘܐܡܪܘ ܐ ܦܘܩܕܢܐ ܕܝ ܕܘܣܢܝܘܣ ܕܝ ܥܕܬܐ ܣܘܪܝܝܬܐ، ܦܪܝܫܝ ܪܘܚܝܐ، ܟܬܘܐ ܙܒܢܘ، ܟܬܘܐ ܐܪܒܥܘ، ܒܕܘܟܘܬܐ ܣܐ ܚܡܫܘ ܦܛܪܝܪܟܐ، ܒܓܘ ܛܘܪ ܥܒܕܝܢ ܒܠܚܘܕܐ ܝܥܢܝ. ܘܗܝ ܠܡܝܬܘ ܡܪܐ ܩܢܘܢܝܐ، لأن ܚܐ ܐܓܐ ܡܢܛܝܘܐ ܚܐ ܘܒܥܝܬܘ ܠܒܥܝܬܘ ܗܢܘ ܒܕܘܝܐ ܦܛܪܝܪܟܘ، ܣܝܡܝܠܗ ܦܛܪܝܪܟܘ، ܝܥܢܝ ܠܬܘ ܡܘ ܣܢܕܘܣ، ܡܘ ܥܡܘ ܗܘܐ، ܘܗܬܐ ܒܨܠܚ ܗܘܐ ܐܝ ܚܣܝܘܬܘ. ܒܟܬܒܢܐ ܕܥܠ ܡܪܝ ܝܥܩܘܒ ܨܠܚ ܟܘ ܟܘܬܘ ܗܢܝ ܟܠܗ ܟܘܡܪ ܐܪܒܥ ܚܡܫ ܫܢ̈ܐ ܩܕ ܣܡܐ ܫܝܢܘ ܢܩܚܝܬܘ ܕܘܥܪܝ ܗܘܐ ܦܠܓܝ ܗܘܐ ܥܡܝ ܕܝܪܘ ܕܙܥܦܪܢ ܝܥܢܝ. ܐܣܡܘ ܕܝܢܐ ܐܠܗܘ ܒܘ ܕܘܪܐ ܕ18 ܗܘܝ ܫܝܢܘ ܘܫܝܢܘ ܐܡܝܢܘ ܒܚܕܘ ܕܪܒܘ ܘܥܕܬܐ ܡܚܝܕܘ. ܥܠ ܐܝܕܐ ܕܘ ܡܦܪܝܘܢܘ ܥܒܕ ܠܚܕ ܒܟܢܕܘ. ܒܟܢܕܘ، ܢܚܠܘܝܘ. ܕܩܛܝܠ ܡܝܕܐ ܕܟܘܪܕܘܝܐ ܥܠ ܕܡܕܠܐ ܐܢ ܐܪܥܘܬܐ ܕܡܪܝ ܓܒܪܝܐܝܠ. ܒ39، 1839 ܣܡܠܗ ܘܚܝܘܕܘ، ܒ40 ܡܕܠܐ ܐܢ ܐܪܥܘܬܐ ܕܡܪܝ ܓܒܪܝܐܝܠ، ܒ44 ܩܛܠ ܠܗ ܒܝܢ ܐܪܟܚ ܘܠܟܦܪܘ ܘܠܥܕܘ ܟܡܝܠܐ ܐܝ ܡܩܬܠܐ ܕܘ ܐܒܢ. ܕܐܬܝܢܐ ܠܣܝܘܡܐ ܕܕܘܠܒܢܝ ܟܬܠܗ ܗܪܟܐ ܬܪܝ ܟܬܘܒܐ، ܐ ܣܪܝܛܘܬܐ ܘܡܚܘܝܘܢܘ ܚܕ encyclopédie، ܟܡܚܘܐ، ܐ ܟܬܘܒܐ ܕܟܝܬܘ ܒܕܝܪܘ ܕܡܪܝ ܡܪܩܘܣ ܒܐܘܪܫܠܡ، ܘܐ ܟܬܘܒܐ ܕܟܝܬܘ ܐ ܣܪܝܛܘܬܐ، ܣܪܝܛܐ ܕܟܝܬܘ ܒܒܝܬ ܐܪܟܐ ܕܕܝܪܘ ܕܡܪܝ ܚܢܢܝܘ، ܘܐܟܝܕ ܟܝܬܘ ܟܘ ܡܢܘ ܕغير ܕܘܟܬܘ ܣܬܐ ܒܠܟܐ ܕܐܘܡܝ ܕܕܬܟܘ ܗܢܟ ܣܬܐ ܗܘܐ، ܗܢܝ ܣܬܐ ܓܠܒܐ ܡܝܕܘܠ ܨܘܝܘ، ܟܬܠܘܓܝܘ. ܟܬܠܘܓܝܘ. ܡܠܡܢܝܘ. ܒܣ ܡܝܕܐ ܓܠܒܐ ܫܦܝܪܘ مهم ܝܘ، ܙܝܢܘ ܟܘܪܚܢܘ ܥܠ ܦܠܢ ܟܬܘܒܘ، ܓܘ ܕܝ ܒܝܬ ܐܪܟܐ ܟܠܗ، ܚܘܙܝܢܘ ܐܝܟܘ ܕܘܟܬܘ ܡܢܝܘ، ܟܝܬܘ ܟܬܘܒܐ ܕܟ ܚܘܙܝܢܘ ܐܝܢܐ ܪܩܡܘ ܝܘ، ܘܐܢ ܕܘ ܪܩܡܐ ܗܘ ܓܙܝܓ ܡܘ ܕܘܟܬܘ ܡܬܡܘ، ܓܘ ܕܪܘܥ ܫܘܥܬܐ ܝܥܢܝ ܡܝܕܐ ܒܬ ܟܘܪܚܢܘ، ܒܣ ܫܘܥܐ ܟܡܝܠܐ ܐܠܗ، ܓܘ ܕܪܘܥ ܫܘܥܬܐ ܡܘܦܩܢܘ ܟܬܘܒܐ ܕܟܘ ܒܥܢܐ. ܗܘ ܚܝ. ܗܢܘ ܣܬܐ ܐܘ ܟܬܘܒܐ ܕܒܝܪܘܠܐ ܒܕܝܪܐ ܒܘ ܣܘܝܕܘ ܝܘ. ܩܡܝܬܘ ܣܡܠܗ ܐܝ ܫܢܬܐ ܕ1640 ܟܐܡܪܢܘ ܠܦܛܪܝܪܟܐ ܐܦܪܝܡ ܣܡ ܠܗ ܒܘܗܢܘ ܒܘ ܥܪܒܘܝܐ. ܒܬܪ ܒܢ ܫܬܝܢܝܘܬܐ ܛܒܥ ܠܗ ܠܕܘܠܒܢܝ، ܡܬܪܓܡ ܠܗ ܠܣܘܪܝܘܝܐ. ܚܙܐ ܠܢ، ܐܠܗܐ ܗܘܐ ܚܪܝܢܘ ܕܡܟܬܒܢܘܬܐ ܕܛܘܪ ܥܒܕܝܢ. ܗܢܘ ܒܘ ܣܘܝܕܘܝܐ، ܝܥܢܝ ܗܢܘ ܣܬܐ ܐܘܠܨܘܝܐ ܕܡܝܕܥ ܒܠ ܠܫܢܢ، ܟܬܒ ܒܘ ܬܘܪܟܘܝܐ ܣܬܐ، ܘܟܬܘܒܢܘ ܕܒܝܪܘܠܗ ܒܕܝܪܐ. ܗܢܘ ܣܬܐ ܡܘܫܟܠܢܘܝܐ ܥܠ ܕܦܛܪܝܪܟܐ ܐܦܪܝܡ ܙܐ ܟܪܟ ܒܘ ܪܝܦܝ ܣܬܐ، ܘܒܬ ܕܝܪܐ ܒܥܝ ܬܘܬܝܕܢ ܕܛܘܪ ܥܒܕܝܢ ܕܬܟܘܬ ܚܪܢܐ ܣܬܐ، ܘܟܬܒ ܠܗ ܐܝܟܘ ܟܝܬ ܟܬܘܒܐ ܘܡܢ ܟܬܘܒܐ ܟܬܠܢ ܬܡܐ. ܥܠ ܟܬܘܒܐ ܕܒܝܪܘܠܗ ܒܕܝܪܐ. ܐܡ ܡܫܚܘܬܐ ܕܒܪ ܥܒܪܘܝܐ ܐܡܝܪܝ ܠܢ ܐܠܟܘ ܡܝܩܡ ܗܢܝ، ܗܢܘ ܥܬܝܩܘ ܗܢܘ ܚܕܬܘܝܐ، ܕܛܒܝܥܝ ܗܘܐ ܠܗ ܐܡ ܡܡܪܐ ܕܒܪ ܥܒܪܘܝܐ. ܒܠܫܢܐ ܢܘܟܪܝܐ ܣܬܐ ܟܝܬܘ ܟܬܘܒܐ ܕܝܘܢܘ ܗܪܟܐ ܢܥܝܡܘ ܛܒܥ ܗܘܐ ܠܗ، ܗܢܘ ܟܬܘܒܢܘ ܥܬܝܩܘ ܕܟܬܝܘ ܒܐܝܕܝ، ܐܘ ܢܘܣܚܐ ܕܟܬܒܐ ܠܗ ܡܠܦܢܘ ܢܥܡܢ ܕܩܪܒܫ، ܥܒܕ ܐܠܡܣܝܚ ܢܥܡܢ ܕܩܪܒܫ ܕܟܬܒܐ ܠܗ ܒܩܡܫܠܝ، ܐܘ ܢܘܣܚܐ ܕܝܘ، ܡܛܝ ܠܘ ܚܒܪܝܕܢ ܗܢܝܒܠ ܪܘܡܢܘܣ، ܗܘܠܐ ܠܝ ܗܢܐ ܕܡܚܒܢܢ ܚܘܝܘ. ܟܬܘܒܐ ܕܝܘܢܘ ܐܘ ܒܪ ܥܒܪܘܝܐ ܟܬܒ ܠܗ ܐܗ ܚܝܐ ܕܐ ܕܝܪܘܝܐ، ܕܐܢܝ ܝܚܝܕܘܝܐ ܐܝ ܕܪܒܐ. ܫܡܥ ܗܘܐ ܢܘܢܘ ܒܙܥܘܪܘܬܘ ܡܝ ܗܘܐ ܗܝ ܥܠ ܚܨܐ ܕܝ ܓܡܠܘ ܟܬܒ ܠܗ ܠܟܘܕܥܢܘ. ܐܙܘܠܘ ܡܢ ܕܘܟܬܐ، ܐܙܘܠܘ ܡܢ ܡܠܛܝܐ ܠܡܪܓܐ، ܐܙܘܠܘ ܥܝܕܝ ܕܝ ܘܢܐ ܚܕ ܐܒܪܫܐ ܐܠܐ ܘܢܐ، ܘܗܝ دائما ܒܠܝ ܝܘܡܐ ܟܬܒܐ ܡܚܝܣܬܘ دائما ܟܘܬܒܐ، ܥܠ ܓܡܠܘ راحة ܘܐܝܢܐ ܩܕ ܡܗܠܟ ܗܘܐ ܪܘܝܚ ܗܘܐ ܥܠ ܓܡܠܘ، ܐܬܝ ܠܒܘܠܐ ܡܘܦܩ ܐܬܝ ܡܕܘܢ ܠܒܘܠܐ، ܥܠ ܩܢܘܢ ܕܕܝܪܘܝܘܬܘܢ، ܗܢܟ ܕܡܝ ܟܠ ܡܕܐ، ܐܘ ܕܝܪܘ ܐܝ ܕܪܒܐ ܓܕܘܐ، ܐܘ ܕܝܪܘ ܟܫܘܒܗ ܠܘ ܛܝܪܘ، ܐܘ ܛܝܪܘ ܫܘܦܐ ܥܠ ܩܪܝܬܘ، ܐܘ ܕܝܚܘܢܘ ܕܝ ܩܪܝܬܘ ܟܡܣܡܐ ܥܝܢܘܬܐ. ܐܘ ܕܝܪܘ ܕܢܘܦܩ ܒܝܢ ܕܘ ܥܡܘ، ܟܣܠܘ ܡܢ ܥܝܢܘܬܐ ܒܡܥܢܝܘ ܗܝ، ܩܨܕ ܠܗ ܒܟܬܟ ܡܘܩܐ ܡܬܠܐ، غالبا ܫܦܝ ܠܗ ܒܓܘ ܕܘ ܟܬܘܒܘ، ܥܠ ܚܝܐ ܕܕܝܪܘ ܐܝ ܕܪܒܐ ܓܕܥܝܫܝ ܢܐ، ܠܡ ܟܡܠܐ ܘܠܐ ܡܫܝܐ ܣܘܡܪܝ ܘܐܠܗ ܗܕܐ. ܟܝܬܘ ܐܝ ܣܘܥܪܘܬܘ ܫܠܝܚܝܬܘ، ܕܣܡܘ ܠܗ ܠܦܛܪܝܪܟܐ ܝܥܩܘܒ ܠܘ ܗܢܕ، ܗܬܐ ܣܬܐ ܣܝܡܘ ܠܗ، ܕܘܠܒܢܝ ܟܬܝܒܘ ܠܗ ܘ Türkçeleştiren Papaz Cebrail Aydın. ܚܘܪܘܝܐ ܓܒܪܝܠ ܐܝܕܝܢ ܫܝܢܩܝܘ ܩܫܐ ܗܘܐ، ܣܝܡܘ ܠܗ ܒܘ ܬܘܪܟܘܝܘ، 1965 ܛܒܝܥܘ ܒܣܛܢܒܘܠ ܗܬܐ. ܟܬܠܗ ܒܠܫܢܐ ܢܘܟܪܝܐ ܣܬܐ، ܝܥܢܝ ܡܬܪܓܡ ܠܗ ܠܘ ܬܘܪܟܘܝܘ ܠܓܝܪ ܟܘܬܒܐ ܟܬܘܒܐ، ܚܕ ܡܢܗ ܐܡ ܡܬܠܐ ܕܐܚܝܩܪ، ܐܡ ܡܬܠܐ ܕܐܚܝܩܪ، ܗܢܘ ܝܚܝܕܘܝܘ ܡܕܐ ܕܦܐܫ ܗܘܐ ܠܢ ܐܚܢܐ ܡܝ ܝܘܪܬܘܬܘ ܥܬܝܩܬܘ ܕܝ ܐܬܘܪܝܬܘ ܡܩܡ ܡܫܝܚܝܘܬܘ ܠܦܐܫ ܗܘܐ ܠܢ، ܓܝܪ ܡܢ ܡܬܠܐ ܕܐܚܝܩܪ ܗܢܝ ܒܘ ܬܘܪܟܝ ܢܐ. ܐܘܣܝܘ ܐܒܪܗܡ ܠܚܕܘ ܣܝܡܝ ܠܗ ܒܩܘܠܐ ܒܕܒܩܘ ܣܬܐ، ܝܥܢܝ ܘܬܥܒܘܕ ܐܘܣܝܘ ܐܒܪܗܡ ܣܬܐ ܕܘܟܪܝܢܐ ܠܗ ܗܪܟܐ. ܒܣ ܟܬܠܢ ܡܢܗ ܒܘ ܣܘܪܝܘܝܘ ܝܥܢܝ. ܟܝܬܘ، ܐܝ، ܟܝܬܘ، ܒܠܐ، ܒܠܐ، ܟܝܬܘ ܗܢܘ ܒܣ ܒܘ ܬܘܪܟܘܝܘ. ܒܬܪ ܡܕܟܬܢܐ ܒܘ ܬܘܪܟܘܝܘ، ܗܬܐ ܪܘܚܐ ܕܒܘܝܘܐܘ. ܗܬܐ ܐܝܢܐ ܩܕ ܐܘ ܟܘܗܢܘ ܕܝܘܬܘ ܒܝܢ ܕܘ ܥܡܘ، ܪܚ ܦܬܚ ܒܡܥܙܝܐ ܡܕܐ، ܐܘ ܝܘܡܐ ܡܕܐ ܕܐܘܬܐ ܕܘܒܥ ܡܫܓܠ ܥܠ ܚܝܐ ܕܩܕܝܫ̈ܐ، ܐܘ ܠܚܝܐ ܡܕܐ ܪܘܚܢܘܝܐ، ܐܝ ܕܪܒܐ ܐܢܐ ܫܟܠܘܢ ܕܥܝܫܝ، ܘܥܕܬ ܢܐ، ܘܥܕܬ ܓܠܒܐ ܟܪܝܐ، ܓܠܒܐ ܒܣܝܡܐ ܩܦܝܣܐ ܢܐ، ܘܟܬܝܒܝ ܠܗ ܗܝ، ܡܘܚܟ ܡܚܬ ܠܗ ܫܡܐ ܪܘܚܐ ܕܒܘܝܘܐܘ، ܚܕ ܐܝ ܕܪܒܐ ܩܘܕܪ ܡܥܙܐ ܚܕܘܕܐ. ܒܢ ܕܐ ܠܫܢܐ ܢܘܟܪܝܐ ܥܕܘܟܐ ܟܡܘܝܕܢܘ ܟܝܬܘ ܗܪܟܐ ܗܢܘ، ܕܐܬܝܢܐ ܠܘ ܣܪܕܢܦܠ ܥܠ ܐܝ ܣܪܛܬܐ ܕܝܕܘܟ، ܗܢܘ ܒܘ ܬܘܪܟܘܝܘ، ܚܕ ܟܬܒ ܠܗ سرياني قديم متروبوليت حنا ܕܘܠܦܘܢܘ، ܘ yardımcı doçent doktor Nihat Durak. ܘܡܕܐ ܕܟܝܬܘ ܒܝ ܣܪܛܬܐ ܠܟܘܕܥܢܝ ܕܐ ܩܘܕܪܝܢܐ ܡܩܪܒܝܢܐ ܠܗ ܕܒܬܢ ܐܝ ܟܡܪܐ ܚܪܬܘ، مقارنة ܥܡܝܐ ܝܨܠܝ. ܗܘܟܐ. ܗܬܐ ܐܝ ܣܪܛܬܐ، ܗܘܟܐ ܡܥܠܝܢܐ ܡܚܘܝܘ. ܡܢ ܝܘ ܟܘܢܘ ܩܨܬܐ ܗܪܟܐ ܡܠܦܢܘ ܣܪܕܢܦܠ، ܐܝ ܣܪܛܝܕܘܟ. ܐܘ ܨܠܝܒܘ ܘܐܫܡܝ. ܬܠܠܗ ܐܫܡܝ ܘܬܠܠܗ ܐܘ ܨܠܝܒܘ. ܗܝܘ ܡܕܠܗ ܐܫܡܘܟ ܘܐܘ ܨܠܝܒܘ. ܗܢܐ ܘܢܚ ܟܚܙܝܢܘ ܠܗ ܒܣ ܟܠܗ original ܩܡ ܥܝܢܐ ܕܚܙܘ ܪܚܝܡܐ. ܐܝ، ܠܘ، ܠܘ، ܝܥܢܝ ܚܙܝ ܐܝ ܕܪܒܐ ܟܬܘܒܐ ܥܠܘ ܚܣܝܘ ܐ ܬܘܪܟܘܝܐ ܒܣ ܡܩܡܐ ܐܘ ܨܠܝܒܘ ܗܬܐ ܠܘ. ܡܩܡܐ ܙܐ ܐܫܡܝ، ܡܪ ܐܫܡܝ ܠܬܝܘ ܩܛܪܐ ܒܣ ܐܘ ܨܠܝܒܘ. ܠܬܝܘ ܡܕܐ ܫܦܝܪܐ ܕܣܡܐ. ܒܘ ܬܘܪܟܘܝܘ ܟܬܠܗ ܐܘ تاريخ ܕܡܪܕܐ، Tarihte Mardin، ܗܢܘ ܛܒܝܥ ܒܘ ܬܘܪܟܘܝܘ ܒܬܪ ܡܕ ܡܫܢܐ ܠܗ، ܟܘܡܢܘ ܒܣ 70 ܘܐ ܒ71 ܘܚܕ ܡܕܐ ܛܒܝܥ، ܒܬܪܬܐ 70 ܛܒܝܥ ܒܣܛܢܒܘܠ. ܟܝܬܘ ܡܕܐ interessant ܦܢܘ ܒܝ ܐܘ تاريخ ܕܡܪܕܐ ܒܘ ܕܘ ܬܘܪܟܘܝܘ ܗܪܟܐ. ܐܘܢܘ ܩܪܐ ܠܝ ܘܡܣܬܦܕ ܠܝ ܡܝܢܗ ܘܡܕܘܢܐ ܡܚܬ ܠܝ ܒܘ ܟܬܘܒܝܕܝ ܥܠ ܕܐܝ ܢܩܠܐ، ܕܐܝ ܫܢܬܐ ܕܒܬܪ ܡܘ ܣܝܦܘ ܐܝ ܫܢܬܐ ܕ18 ܘܕ19، ܡܩܡ ܕܐܝ خريطة ܕܬܘܪܟܝܐ ܡܐܟܕܘ ܐܝܟܘ ܐܘ ܚܕܘܕܐ ܕܬܘܪܟ، ܡܢ ܓܦܘܫܐ ܡܘ ܘܚܕܘܢܬܐ ܕܝ ܥܘܣܡܢܠܝܐ. ܐܬܢ ܐ ܦܪܢܣܝ̈ܐ ܠܡܪܕܐ ܘܐܬܢ ܐܢ ܐܢܓܠܝܣ، ܒܫܕܪܗ ܐܗ ܗܢܬܐ، ܐܗ ܡܐܡܘܪܬܐ، ܐܗ ܡܣܘܠܬܐ. ܐ ܦܪܢܣܝ̈ܐ ܒܥܝ ܗܘܘ ܕܗܘܝܘ ܡܪܕܐ ܥܕ ܟܡܫܓܘܠܘ ܥܪܒܘܝܘ، ܚܘܫܒܝ ܗܘܘ ܠܗ ܐܢܘ ܗܬܟ ܠܘܙܡ ܗܘܝܘ ܥܡ ܣܘܪܝܐ ܘܥܡ ܕܘܟܘܬܐ ܕܟܡܫܓܘܠܝ ܐܘ ܥܪܒܘܝܘ. ܘܒܘܟܬܘܢܘ ܟܘܟܘܬܘ، ܬܡܘ ܕܠܦܛܪܝܪܟܘ ܐܠܝܣ ܫܐܟܪ ܡܠܗ ܐܚܢܐ ܟܦܝܫܝܢܐ ܥܡ ܬܘܪܟ، ܘܐܚܢܐ ܬܘܪܟܢܐ ܘܬܘܪܟ ܟܦܝܫܝܢܐ، ܘܠܟܘ ܒܥܝܢܐ ܬܘܝܢܐ ܥܡܝܟܘ ܘܐܝܙܘܟܘ. ܡܠܗ ܠܐܢ ܐܢܓܠܝܣܬܐ، ܢܘܐܝܠ ܐܬܝ ܗܘܐ ܠܬܡܘ ܐܠܒܝܐ ܘܡܪܠܗ ܐܘ ܦܪܢܫܘܝܘ. حتى ܐܪܟܐ ܕܘܠܒܢܝ ܟܘܟܘܬܘ ܒܘܟܬܘܢܘ ܐܝ ܕܪܒܘ ܡܢ ܗܘܝܢܐ ܫܡܝܐ ܐܥܠܡ̈ܐ ܡܪܕܢܘܝܐ ܟܪܐ ܐܝܘܬܐ ܕܦܪܢܣܐ، ܘܡܢ ܗܘܝܢܐ ܕܙܢ ܫܪܠܗ ܒܬܪ ܕܝ ܪܕܝܬܝܬܐ، ܗܘ ܠܐ ܡܛܐ ܠܗ ܓܝܣܘ ܥܡ ܪܘܚܗ، ܢܘܪܡܢ ܘܐܝܟܘ ܡܢܘ ܫܡܗ ܕܠܘ ܗܘܐ ܢܘܫܐ ܫܘ ܦܪܢܣܘܝܘ. ܠܐ ܡܛܐ ܠܗ ܓܝܣܘ، ܡܠܗ ܗܢܝ ܐ ܕܘܟܘܬܐ ܕܝܕܢܐ، ܝܥܢܝ ܟܘܕܥܝ ܥܪܒܘܝܘ ܘܒܘ ܓܪܢܬܝܢܐ، ܠܐ ܕܥ، ܠܐ ܬܘܐ ܠܗ ܡܚܡܝܘܢܐ، ܒܝ ܙܘܪܝܐ ܟܘܡܪ ܡܚܡܠܗ، ܡܥܡܪܗ ܒܝ ܪܕܝܬܝܬܐ ܘܡܗܙܡ ܠܗ ܐܙܠܗ. ܗܬܐ ܣܬܐ ܬܫܥܝܬܘ، ܝܥܢܝ ܐܘܠܨܘܝܬܘ، ܡܕܘܢܐ تاريخ ܕܡܪܕܐ. ܟܝܬ ܡܐ ܕܚܪܢܘ ܥܠܬܐ، ܐܘܢܘ ܡܫܝܠܝ ܡܐ ܣܥܝܕ ܟܬܝܢܘܓܠܘ، ܚܐ ܟܬܘܒܘ، ܡܒܚܢܘܢܘ ܥܠ ܐܘ ܣܝܦܘ ܘܡܟܬܒܘܢܘ ܕܐ ܙܒܢܐ، تاريخچي ܕܬܘܪܟܝܐ. ܡܠܝ ܠܗ ܥܠܬܐ ܟܘܡܢܘ ܚܣܝܘ ܕܘܠܒܢܝ ܗܘ ܚܐ ܟܘܡܪ ܒܘ تاريخ ܕܡܪܕܝܢ ܒܘ ܬܘܪܟܝܘ. ܟܘܡܪ ܐܘܢܘ ܟܡܬܝܩܢܘ ܐܘ ܘܪܣܝܘܢܢܘ، ܐܘ ܢܘܣܚܢܘ ܕܘ ܬܘܪܟܝܘ ܗܘܝ ܣܢܣܘܪ. ܠܐ ܬܝܘ ܡܕܐ ܕܟܬܒ ܠܗ ܠܕܘܠܒܢܝ ܐܝܒܗ، ܟܠ ܡܕܐ ܠܐ ܬܝܘ ܗܪܟܐ ܡܩܡܗ. ܟܘܡܪ ܗܝܐ ܟܬܒܐ ܝܠܗ ܐܘ original ܫܡܗ ܒܘ عربي عطر الناردين في تاريخ ماردين. ܟܘܡܪ ܐܘܢܐ ܙܝܢܘ ܣܝ ܚܣܝܘ ܚܢܐ، ܝܘܚܢܢ ܐܒܪܗܝܡ ܒܚܠܒ، ܘܚܙܐ ܠܝ ܓܒܗ ܐܘ original، ܛܠܒ ܠܝ ܡܝܢܗ ܠܘܠܗ ܠܝܘ، ܒܬܪ ܟܘܡܪ ܠܝ ܐܘܢܘ ܐܙܝ ܓܢܘ ܠܝ ܡܝܢܗ. ܗܘ ܚܣܒ حرفياً ܟܘܡܪ ܠܝ، ܟܘܡܪ ܐܘܢܘ ܓܢܘ ܠܝ ܡܝܢܗ، ܡܣܡ ܠܘܟ ܐܝܒܗ؟ ܟܘܡܪ ܗܘܠܝ ܠܚܕܘ ܐܬܝܘ ܡܒܚܢܘܢܝܬܘ، ܡܠܗ ܐܘܢܘ ܐܬܝܘ ܡܝ ܗܘܠܢܕܐ، ܠܐ ܟܘܕܥܢܘ ܡܢ، ܗܘܠܝ ܠܗ ܘܠܐ ܟܘܕܥܢܘ ܡܢ ܗܘܐ ܘܐܙܠ ܠܗ. ܚܣܝܘ ܝܘܚܢܢ ܐܒܪܗܝܡ ܗܢܘ ܫܝܐ ܕܝܪܘܝܘ ܒܬ ܫܥܘܫܬܝ ܢܩܐ ܕܡܫܢܐ ܠܗ ܠܕܘܠܒܢܝ، ܫܡܥܢܘ ܐܢܘ ܐܬܝ ܠܬܡܘ ܘܕܝܪܘ ܓܒܪܐܝܠ ܦܬܚ ܠܗ ܠܗ ܐܝ ܒܝܬ ܐܪܟܐ ܕܡܠܘܟ ܢܘܫܝ ܠܐ ܥܘܒܪ ܗܘܐ ܠܗ ܘܡܠܗ ܡܢ ܕܒܥܬ ܡܕ. حتى ܟܝܬܘ ܡܕܘܢܐ ܟܬܒܝܘܬܐ ܕܟܘܕܘܟܪܗ ܕܘܠܒܢܝ ܒܡܗܕܘܢܝܘܬܝܕܗ، ܟܘܡܪ ܟܝܬ ܒܝ ܒܝܬ ܐܪܟܐ، ܠܐ ܟܘܒܥܢܘ ܕܘܟܢܢ ܐܪܟܐ، ܠܐ ܚܙܢ، ܒܠܟܝ ܗܘܢ ܣܝ ܬܡܘ ܝܐ ܒܝ ܦܛܪܝܪܟܘܬܘ، ܗܢܘ تاريخ ܕܡܪܕܝܢ. ܟܬ ܠܗ ܗܬܐ عزيزلرين شفاعتي، ܒܘ ܬܘܪܟܝ، ܒܘ عربي ܣܝܡܘ ܠܗ الشفاعة. ܐܝ، ܗܢܐ ܗܘܐ ܡܬܪܓܡܘ ܠܗ، ܟܬܝܒܐ ܠܗ ܒܘ عربي، ܡܬܪܓܡܘ ܠܗ ܒܬܘܪܟܝ، ܠܘ ܬܘܪܟܝܘ. ܐܝ ܕܪܒܘ ܚܐ ܟܘܛܘܠܒ ܡܐ ܩܕܝܫ̈ܐ ܘܡܢ ܕܐ ܛܠܒ، ܟܘܛܘܠܒ ܡܢܗ ܕܡܥܘܢܝ، ܛܠܒܝ ܡܢ ܡܫܝܚܘ ܡܘܪܝܕܢ ܕܡܥܘܢܝ ܐܡܗܝܡܢ̈ܐ، ܘܟܝܬܘ ܝܥܢܝ ܟܡܩܒܠܝܢܐ ܐܚܢܐ ܒܟܬܘܒܝܕܢ ܣܝ ܟܝܬܘ ܟܘܛܘܠܒܝܢܐ ܐܚܢܐ ܡܝ ܒܬܘܠܬܘ ܩܕܝܫܬܐ ܡܪܝܡ ܘܡܐ ܩܕܝܫ̈ܐ، ܛܠܒܝ ܡܫܝܚܘ ܡܘܪܝܕܢ ܕܡܥܘܠܢ ܐܠܐ ܟܠܢܟܝ̈ܐ ܘܟܪܗܘܢܐ ܘܐܘܠܨܘܢܐ ܡܕܝ. ܗܬܐ ܡܠܦܘܢܐ ܐܠܝܣ ܫܗܝܢ ܡܪܘܐ ܝܠܗ ܠܝ ܐܥܠܐ، ܐܝܢܐ ܩܕ ܢܦܝܩܘ، ܡܪܟܬܐ ܟܬܒܘܢܘ ܫܡܗ الشفاعة، فريد نزهة ܚܘܙܐ ܗܘܐ ܝܘܚܢܢ ܕܘܠܒܢܝ ܚܕ mentor، ܚܕ ܡܗܕܝܘܢܘ ܝܠܗ، ܟܘܡܪ ܟܝܟܐ ܠܐ ܒܣܡ ܠܗ، ܝܥܢܝ ܚܘܫܒܐ ܝܠܗ ܚܕ شكل، ܒܠܟܝ ܠܐ ܢܛܪ ܗܘܐ ܡܝܢܗ، ܠܐ ܟܘܕܥܢܘ ܡܢ. ܚܣܝܘ ܝܘܚܢܢ ܐܒܪܗܝܡ ܟܬܒ ܠܗ ܟܬܒܘ ܣܬܐ ܗܢܘ ܕܒܝܕܝ ܫܡܗ ܥܢܘܘܝܐ ܕܡܪܕܝܢ. ܕܘܠܒܢܝ ܥܢܘܘܝܐ ܕܡܪܕܝܢ، ܗܬܐ ܝܗܘܐ ܕܡܪܘܐ ܝܠܗ ܠܡܠܦܘܢܐ ܐܠܝܣ ܫܗܝܢ ܐܥܠܐ. ܐܘ ܡܕܐ interessant ܗܪܟܐ ܟܘܡܚܘܐ ܐܝ ܩܪܬܘ، ܐܝ ܕܘܡܘ ܕܝ ܩܪܬܘ، ܕܩܘܕܪܐ ܕܘܒܬܠܢ ܐܝ ܟܡܝܪܐ ܬܝܚܪܝܬܘ، ܐܝ ܕܘܡܘ ܕܝ ܩܪܬܘ ܕܒܝ ܕܘܠܒܢܝ ܟܘܠܐ. ܚܣܝܘ ܚܢܐ ܐܒܪܗܝܡ، ܗܪܟܐ ܟܘܡܚܘܐ، ܗܘ ܚܐ ܡܥܠܝܢܐ ܫܡܘ، ܒܘ ܥܪܒܘܝܘ حرف ܢܥܝܡܘ غلبة. هدايا، ܒܘ ܥܪܒܘܝܘ، هدايا، ܐܝܘܐ. ܗܬܐ ܐܝ ܕܘܡܬܐ ܟܘܠܐ interessant ܝܥܢܝ، ܕܟܬܝܘ ܟܬܒܬܘ ܐܝܒܗ. ܟܬܠܢ ܗܢܘ ܬܐܘܠܘܓܝܐ، ܟܬܒܘ ܬܐܘܠܘܓܝܐ، ܕܝܪܘܝܘ ܩܫܝܫܘ ܠܩܘܡܣ ܡܝܟܐܝܠ ܡܝܢܐ ܘܐܦܩܘܠ ܣܘܪܝܘܝܘ. ܗܢܘ ܡܝܢܐ ܟܬܒ ܠܗ ܠܘ ܩܘܦܛܘܝܘ، ܥܡܘܩܘ ܒܘ ܝܠܦܘܢ ܡܫܝܚܘܝܘ، غلبة ܥܡܘܩܘ ܓܘܝܘ، ܘܗܢܘ ܚܐ ܩܘܦܛܘܝܘ، ܕܝܪܘܝܘ ܗܝ ܟܬܒ ܠܗ، ܟܬܝܒܐ ܠܗ ܒܘ ܥܪܒܘܝܘ، سيدنا ܚܣܝܘ ܚܢܐ ܕܘܠܒܢܝ ܗܝ ܡܬܪܓܡܘ ܠܗ ܠܘ ܠܫܢܘ ܣܘܪܝܘܝܘ. ܠܘ ܠܫܢܘ ܣܘܪܝܘܝܘ. ܗܪܟܐ ܟܬܠܢ ܓܒܝܘ ܕܡܢ ܪܘܙܐ، ܣܝܡ ܠܡܪ ܦܝܠܟܣܝܢܘܣ ܝܘܚܢܢ ܕܘܠܒܢܝ، ܡܥܒܪ ܠܣܘܪܝܘܝܘ ܠܡܪ ܩܠܝܡܝܣ ܐܘܓܝܢ ܩܦܠܢ. ܗܢܘ ܒܘ ܥܪܒܘܝܘ ܡܕܐ ܟܬܒ ܠܗ. حتى ܕܚܣܝܘ ܐܘܓܝܢ ܟܬܒ ܠܗ ܐܝܢܐ ܓܒܝܘ، ܒܠܟܝ ܕܝܪܘܝܘ ܘܣܬܐ ܒܣ ܗܪܟܐ ܟܬܒܐ ܫܡܗ. ܗܪܟܐ ܡܢ ܟܘܟܘܬܘ ܠܡܦܪܓܘܢܝܕܢ ܟܘܡܪ ܫܘܘܠܘ ܐܘܠܨܘܝܘ، ܩܝ ܐܘ ܓܠܝܘܢܘ ܕܦܘܠܘܣ ܫܠܝܚܘ ܬܠܝܘ، ܝܥܢܝ ܠܐ ܬܝܘ ܦܪܝܣܘ. ܘܓܠܝܘܢܘ ܠܬܘܐ ܦܘܠܘܣ ܫܠܝܚܐ ܡܐ ܟܘܐ ܠܗ ܓܠܝܘܢܘ؟ ܒܝܠ ܣܠܩ ܠܫܡܝܐ. ܗܐ، ܠܬܡܐ ܟܘܡ، ܐܝ. ܡܢ ܟܘܡܪ ܟܠ ܦܗܡܢܘ ܫܘܠܘ ܝܘܣܦ ܚܢܘ ܟܘ ܟܘܬܒܠܗ، ܩܐ ܐܘ ܓܠܝܘܢܘ ܕܦܘܠܘܣ ܫܠܝܚܐ ܬܠܝܘ، ܝܥܢܝ ܠܬܘܐ ܦܪܝܣܘ. ܠܬܘܐ ܦܪܝܣܘ ܒܘܗܢܘ. ܠܐ ܟܠܗ. ܗܐ. ܐܝ ܗܘܐ ܒܠܟܐ ܠܬܘܐ ܐܘܡܠܘ أيضا ܥܠ ܕܘܠܒܢܝ. ܓܒܪܘ ܒܥܢܓܠܝ ܟܘܡܪ ܬܘܕܝ ܣܓܝ ܡܛܘܠ ܬܚܪܙܬܘ ܡܘܬܪܢܝܬܘ ܥܠ ܬܠܝܬܘ ܛܘܒܐ ܝܘܚܢܢ ܕܘܠܒܢܝ. ܗܪܟܐ ܐܒܪܗܝܡܝ ܬܝܚܐ ܡܬܢ ܘܡܘܬܢ ܐܘܬܘܪ، ܗܢܝ ܩܘܠܘܣܐ ܡܕܘܢܐ ܠܝܬܘ ܫܘܠܐ ܡܕܐ. ܗܢܘ ܐܡܪܠܝ ܥܠ ܐܢܐ ܓܪܘܬܘ ܕܐܘܬܐ ܗܘܐ ܠܕܘܠܒܢܝ ܘܕܡܫܕܪܐ ܕܘܠܒܢܝ ܗܝ ܒܐܘܪܫܠܡ، ܕܝܪܘܝܘ ܫܡܥܘܢ ܓܢ ܛܒܥܠܗ، ܗܢܘ ܛܒܘܥܘ ܕܬܪܝܘ، ܛܒܝܥܐ ܗܪܟܐ ܒܝܘܬܘܒܘܪܝ ܒܘܣܘܝܬ. ܓܒܝܘ ܕܡܢ ܪܘܙܐ، ܡܪܘܝܠܢ ܗܢܘ ܠܚܪܢܘ. ܬܪܝܢܐ، ܐܬܪܝ، ܬܪܝܢܐ ܗܢܝ ܓܒܝܘ ܕܡܢ ܪܘܙܐ. ܗܢܘ ܡܢܝܘ الأقطاب في شهيرات الكتاب. ܗܢܘ ܡܢܝܘ. ܟܝܬܘ ܐܢܫ̈ܐ، ܟܝܬܘ ܟܠܟܬܘ ܘܚܢܣ ܒܪܒܢ ܥܝܢܝ ܚܕܢܘ، ܐܢܫ̈ܐ ܕܗܘܠܗ ܬܫܡܫܬܐ ܒܓܘ ܕܝܥܝܬܘ ܡܫܝܚܝܬܘ، ولو ܐܟ ܓܘܪܐ ܙܢܢ ܒܫܪܝ ܗܘܐ ܠܦܩܝܕܪܘ، ܒܣ ܐܢܫ̈ܐ منطقة ܦܢܝܬܘܝܬ، ܝܥܢܝ ܟܠ ܚܕܘ ܒܡܕܝܢܬܘ ܐܘ ܒܩܠܝܬܘ ܒܘܠܝܬܐ، ܐܝܕܪ ܒܘ ܣܝܡܝܐ ܬܫܡܫܬܐ ܒܓܘ ܕܝܥܝܬܘ، ܡܥܠܡܝ ܗܘܐ ܐܢܫ̈ܐ ܠܒܘܬܬܐ، ܝܥܢܝ ܣܝܡܝܐ ܐܒܘܬܬܐ، ܥܝܬܘ ܠܫܢ ܕܡܫܝܚܘ ܡܘܪܕܢ، ܠܘܟܐ ܟܡܐ ܚܕ ܐܫܡ ܕܢܫ̈ܐ ܓܠܒ ܟܝܬܘ ܒܓܘܗ، ܠܫܢ ܕܢܫ̈ܐ ܟܬܗܢܘ. ܣܝܡܝܐ ܬܫܡܫܬܘ ܩܘܝܬܘ ܓܘ ܕܝܥܝܬܘ. ܘܟܬܠܢ ܗܪܟܐ ܐܘ ܡܢܕܝ ܕܦܐܫ ܒܝ ܚܪܝܬܘ ܓܒܝ ܟܬܘܒܘ ܢܥܝܡܘ ܫܡܗ ܟ̰ܝܟ̰ܟ ܕܡܬܝ، ܟܦܘ ܕܘܪܕܐ. ܟܦܘ ܕܘܪܕܐ ܟܬܒܐ ܙܡܝܪܘܬܘ، ܪܘܚܢܘܬܘ، ܟܠܗ ܒܓܘ ܕܝܥܝܬܘ، ܕܡܣܬܥܡܠܐ ܒܓܘ ܕܝܥܝܬܘ، ܒܚܨܐ ܒܘܠܫܢܘ ܕܠܬܘܐ ܕܘ ܬܘܪܟܘܝܐ ܗܝ ܡܬܪܓܡܝܠܗ، ܗܢܝ ܟܠܗ ܡܘܠܫܢܘ ܣܘܪܝܘ ܘܥܪܒܘܝܘ، ܕܡܣܬܥܡܠܐ ܒܘ ܙܒܪܝܢܐ ܘܕܡܩܡܝܢܢܣܐ، ܡܚܬܐ ܟܠܗ ܒܟܬܘܒܘ ܫܡܗ ܟ̰ܝܟ̰ܟ ܕܡܕܝ، ܝܥܢܝ ܟܦܘ ܕܘܪܕܐ، ܟܬܠܗ ܒܘ ܣܘܪܝܘ ܫܡܗ ܟܦܘ ܕܘܪܕܐ. ܒܫܪܘܪܘ ܠܘܙܡ ܝܣܘܡܝ ܟܠܗ ܙܡܘܪܝܘܬܘ، ܝܥܢܝ ܐܡܝ ܡܪܝܕܐ ܠܘܙܡ ܝܣܘܡܝ ܣܝܕܐ ܒܫܪܘܪܘ. ܫܪܘܪܘ، ܫܪܘܪܘ. ܐܡܝ ܡܪܝܕܐ ܘܐܙܡܪܝܘܬܐ ܠܘܙܡ ܛܒܘܥܝ ܡܚܬܘ. ܫܪܘܪܘ. ܒܫܪܘܪܘ. ܘܟܬܘܒܢܘ ܡܝܩܢ ܕܚܘܬܡܝܢܐ ܟܘ ܒܥܢܕܘ ܡܢܘ ܟܬܒܐ ܣܪܛܘ ܦܘܕܘ، ܠܬܠܗ علاقة ܥܡ ܕܘܠܒܢܝ، ܐܝ ܣܪܛܘ ܕܢܥܘܡ ܦܐܝܩ، ܡܚܬ ܕܘܟܬܘ ܣܪܛܘ civil ܟܬܠܗ، ܢܥܘܡ ܦܠܚ ܬܪܝܨܘܝܘ، ܗܘ ܢܥܘܡ ܦܠܚ ܒܣ ܠܬܝܘ ܢܥܘܡ ܦܐܝܩ، ܐܘ ܒܪܘ ܕܘ ܥܡܝܕܐ ܫܡܗ ܢܥܘܡ ܦܠܚ، ܐܝܘܐ. ܦܠܚ، ܒܣ ܐܬܪܝ ܢܥܘܡ ܘܝܢܐ، ܒܒܬܐ ܐܬܪܝ ܡܚܬ ܟܡܚܐ ܢܥܘܡ، ܗܢܘ ܢܥܘܡ ܦܠܚ، ܡܐܝܬ ܒܫܝ 44 ܗܘ ܚܡܝܕܐ، ܟܬܘܝ ܣܪܛܝܕܐ ܒܕܘܟܬܘ ܡܢܝ، ܠܘ ܚܕ ܫܘܩ ܠܘ ܟܬܘܒܢܘ، ܐܝ ܢܩܠܝܘ ܠܕܥܝ ܘܝܢܐ، ܡܝ ܗܘܐ ܒܠܟܐ ܢܥܘܡ ܦܐܝܩ ܝܘ، ܥܠ ܢܥܘܡ ܦܠܚ ܟܘܕܝܢܐ ܢܥܘܡ ܦܐܝܩ ܝܘ، ܒܣ ܗܝ ܒܬܪ ܢܦܝܩܘ ܒܫܝ 44، ܗܢܘ ܢܥܘܡ. ܢܥܘܡ ܐܠܝܣ ܝܥܩܘܒ ܦܠܚ. ܗܢܝ ܗܘܚܐ ܥܠ ܣܝܘܡܝܕܐ ܝܪܝܟܘ ܫܡܘ، ܟܘܡܢܘ ܡܥܠܡܝܢܐ ܠܗ ܚܘܬܡܝܢܐ ܗܪܟܐ ܐܡ ܠܬܚܐ ܚܪܘܝܐ ܕܡܕܝܢܢܐ، ܦܘܢ ܣܪܕܢܐ ܦܠܘ ܕܒܪܝܢܐ ܡܚܠܨܝܢܐ ܥܡ ܐܒܘܢܐ ܐܘ ܚܘܪܝ. ܬܘܕܝ ܣܓܝ ܢܩܚܬܘ ܚܒܪܘ ܐܘܓܝܢ ܘܓܠܒܐ ܝܥܢܝ ܟܬܘܠܝ ܫܒܗܘܪܘ ܕܟܠܝܢܘ ܘܕܒܝܢܘ ܐܢܘ ناقص ܡܢ ܐܒܘܢ ܡܥܠܝܘ ܡܢܘܚܐ ܚܣܝܘ ܝܘܚܢܢ ܕܘܠܒܢܝ ܒܡܬܢܝܘܬܝܕܐ ܘܐܒܘܢ ܡܥܠܝܘ ܚܣܝܘ ܦܘܠܘܣ ܒܗܢܐ. ܒܣ ܟܒܥܢ ܕܡܢܘ ܡܕܐ ܚܪܘܝܘ ܢܩܚܪܝܬܘ ܐܢܘ ܐܝ ܫܪܘܪܘܬܘ ܟܠܘܙܡ ܟܠܢܐ ܩܐ ܕܢܦܩܘ. ܝܥܢܝ ܐܝ ܫܡܫܘ ܠܝ ܒܘܟܬܐ ܠܬܠܗ ܒܘ ܥܪܒܘܠܘ. ܡܩܐ ܕܒܥܬ ܠܬܠܗ ܒܘ ܥܪܒܘܠܘ، ܡܣܟܬ ܒܘ ܥܪܒܘܠܘ ܠܝ ܒܘܟܬܘ ܠܬܫܡܫܘ. ܘܐܝ ܫܡܫܘ ܗܝ ܐܝ ܚܐܪܘܬܘ. ܠܘ ܛܥܝܢܘ ܚܒܪܐ ܕܫܡܫܘ ܡܢ ܚܒܪܐ ܕܫܡܫ ܘܥܬܝܩܘ. ܘܕܥܒܪ ܠܚܒܪܐ ܕܫܡܘܫܐ. ܕܬܪܝ ܐܚܢܐ ܚܕ ܥܡܘ، ܝܥܢܝ ܐܝܢܐ ܩܕ ܥܝܫܝܢܐ، ܚܘܝܝܢܐ ܘܡܝܬܝܢܐ ܘܐܚܢܐ ܡܨܠܚܐ ܥܡ ܚܕܘܕܐ، ܕܘܝܢܐ ܥܡ ܚܕܘܕܐ، ܫܬܘܡܐ ܐܚܢܐ ܕܡܝܬܝܢܐ ܘܐܚܢܐ ܦܠܝܓܘܝܐ ܘܓܒܝܢܘܝܐ ܥܡ ܚܕܘܕܐ. ܐܝ ܙܟܝܬܘ ܡܫܝܚܝܘܬܘ ܒܚܘܠܘ ܘܐܝ ܙܟܝܬܘ ܡܬܘܢܝܘܬܘ. ܠܘ ܒܣ ܡܕܢܘ ܘܚܒܪܢܘ ܘܡܝܠܢܘ ܗܘ ܘܡܚܬܢܘ ܗܢܘ ܘܗܘ ܚܒܘܫܟܠܢܘ. ܐܝ ܣܘܪܝܘܬܘ ܟܡܨܪܘܠܢ ܟܠܝܢܐ ܒܚܕܘܕܐ، ܟܕ ܚܙܐ ܠܢ ܐܕܝܡܐ ܐܒܘܢ ܡܥܠܝܘ ܚܣܝܘ ܝܘܚܢܢ ܕܘܠܒܢܝ ܘܐܡ ܐܠܦܘܢܝܕܢ ܟܠܝܢ ܢܥܘܡ ܦܐܝܩ ܘܐܝ ܫܝܫܠܬܘ ܟܠܗ ܕܟܘܕܥܝܢܐ ܠܗ. ܒܣ ܘܐܚܢܐ ܗܘܠܪܟܐ ܟܠܘܙܡ ܕܟܠܝܢܐ ܘܕܒܝܢܐ ܐܝܩܘܪܘ ܠܘ ܡܠܦܘܢܢ ܕܝܕܢ ܐܘ ܚܣܝܘ ܝܘܚܢܢ ܕܘܠܒܢܝ ܘܐܡ ܐܠܦܘܢܐ ܟܠܗ. ܘܟܡܢܘ ܬܘܕܝ ܢܩܚܬܘ ܠܐܣܝܪܐ ܬܝܒܝ ܘܬܘܕܝ ܠܫܢܟܘ ܒܪܟ ܡܘܪܐ ܐܒܘܢܐ. ܬܘܕܝ ܠܟ. ܬܘܕܝ ܐܠܢ ܒܪܟ، ܬܘܕܝ ܓܠܒܐ ܠܡܪܝܕܘܟ ܐܒܐ ܣܝܡܐ ܘܐܡܐ ܘܬܪܘܢܣ ܓܠܒܐ ܒܫܪܘܪܘ ܐܝ ܚܕܘܝܘܬܘ ܕܟܘ ܢܩܨܘܠܢ ܝܘ ܐܘܥܕܘ، ܝܥܢܝ ܗܘܝ ܓܒܝܢܐ ܝܠܦܘܢܘ، ܗܘܝ ܓܒܝܢܐ ܡܕܘܢܐ ܓܠܒܐ ܓܠܡ ܟܘܢܘܬܘ، ܟܝܒܢ ܣܝܡܝܢܐ ܡܕܘܢܐ ܓܠܒܐ ܡܢܦܥܘܢܐ ܡܘܬܪܘܢܐ ܠܘ ܥܡܝܕܢ، ܠܘ ܠܫܢܝܕܢ، ܠܝ ܡܪܕܘܬܝܕܢ، ܠܝ ܥܕܬܝܕܢ، ܠܝ ܗܝܡܢܘܬܝܕܢ، ܟܠ ܡܕܐ. ܒܣ ܟܠܘ ܩܨܢ ܐܚܢܐ ܒܫܪܘܪܘ ܚܕܘܝܘܬܘ، ܕܟܠܙܡ، ܘܗܝܢ ܟܕܟܪܝܢܢ ܐܚܢܐ ܟܕܡܠܘܟ ܩܬܗ، ܗܝܢ ܟܕܟܪܝܢܢ ܕܗܢ ܟܢܐ دائما ܗܘܢ ܡܫܒܠܘܢܐ ܐܠܝܢܐ ܠܫܢ ܕܘ ܕܪܒܐ ܕܝ ܚܕܝܘܬܐ، ܕܪܚܡܝܢܐ ܚܕ̈ܕܐ ܘܥܒܕܝܢܐ ܥܡ ܚܕ̈ܕܐ، ܩܘܡܘ، ܩܘܡܘ، ܒܢܝ̈ ܐܘܡܬܐ، ܩܝܡܝܢܐ ܥܡ ܚܕ̈ܕܐ ܐܝܕܐ ܟܡܗܝܡܝܢܐ، ܐܘ ܓܙܥܐ ܒܬ ܡܟܬܝܘ ܚܕ ܐܨܥܘܬܐ ܐܘ ܐܦܓܐ، ܡܢ ܕܗܘܢ ܬܪܘܗܘܢ ܒܗܘܢ ܡܨܪܐ ܒܚܕ ܓܙܥܐ ܒܚܕ ܐܣܣܢܐ ܕܝ ܕܘܡܐ، ܕܗܘܝܢܐ ܥܡܝܗܝ ܬܘܕܝ ܓܠܒܐ ܠܣܝܥܬܐ ܡܕܒܪܢܝܬܐ ܕ10 ܬܒܝܠ ܕܗܘܠܐ ܠܝ ܐܘܢܐ ܐܠܝ ܘܗܢܐ ܐܡܟܢܘܬܬܐ، ܘܫܢܣܢܐ ܕܩܘܕܢܐ ܡܫܓܢܐ ܒܚܨܐ ܥܠ ܡܠܦܢܐ ܪܒܐ ܪܚܝܡܐ ܝܩܝܪܐ ܝܠܝܦܐ، ܡܚܟܡܬܐ، ܘܡܝܕܐ ܕܡܠܐ ܠܘ ܗܢܐ، ܠܘ ܣܠܝܡܢ ܐܠܟ ܡܬܝܩܢܐ ܒܡܥܢܐ ܕܡܚܟܡܬܐ، ܠܐܢ ܟܡܝܢܐ ܥܠ ܚܣܝܘ ܝܘܚܢܐ ܘܟܬܢܐ ܚܕܘܬܐ ܡܚܟܡܬܐ علامة، ܝܥܢܝ ܓܠܒܐ ܘܝܠܦܢܐ ܓܠܒܐ ܐܠܗ، ܠܐ ܗܝܘܐ ܐܠܗ ܗܝ ܐܫܡܐ ܕفيلسوف ܐܘ ܕܡܝܕܘܢܐ ܠܐ ܗܝܘܐ ܐܠܗ، ܒܣ ܐܫܡܐ ܕܡܚܟܡܬܐ ܓܠܒܐ ܪܒܐ ܝܥܢܝ. فيلسوف ܒܠܟܐ ܒܡܝܕܐ فيلسوف، ܒܣ ܐܝ ܡܚܟܡܬܐ ܒܡܝܕܘܢܐ ܒܐܡܢܐ ܓܠܒܐ ܥܡ ܚܕ̈ܕܐ ܚܕ ܩܘܕܪ ܕܐܡܪ ܠܗ ܡܚܟܡܬܐ ܗܘܐ. ܐܒܘܢܐ، ܘܕܥܐ ܟܠ ܡܝܕܐ. ܐܒܘܢܐ، ܡܝܩܡ ܕܚܬܡܝܢܐ ܐܬܝ ܠܒܘܠܝ ܗܕܟܪܘܐ ܠܗ ܒܩܡܝܬܐ ܟܛܠܒܬ ܡܘ ܣܘܢܗܕܘܣ ܘܓܠܒܐ ܢܐ ܫܡܪܐ ܕܡܝܩܕܫ، ܝܥܢܝ، ܩܕܝ ܥܕܐ. ܡܢ ܗܘ ܣܒܒ ܕܠܡܩܕܫ ܗܠ ܥܕܐ، ܝܥܢܝ، ܟܬܘܐ ܥܝܠܘܬܐ ܡܝܕܐ، ܝܥܢܝ، ܩܝܠ ܠܫܐ ܡܥܢܐ، ܒܣ، ܝܥܢܝ، ܠܫܢ ܟܝܬܘ ܫܪܛܬ ܩܡܝܬܐ، ܦܛܪܝܪܟܐ ܐܠܝܣ ܫܟܪ ܠܡܩܕܫ ܗܘܠ 50 ܫܢ̈ܐ ܒܬܪ ܡܢ ܩܠܝܠ ܡܚܝܢܝ، ܒܬܪ 50 ܫܢ̈ܐ ܡܩܕܫ ܒܬܪ ܕܐܢܐ ܒܘܬ ܕܝܥܝܬܘ ܡܬܒܬܐ ܘܚܙܠܗ، ܒܚܝܬܐ ܡܪܗ ܢܘܫܘ ܓܠܒܐ ܣܡܠܗ ܗܘܝ ܬܕܡܪܬܐ ܥܠ ܐܝܕܗ، ܒܣ، ܝܥܢܝ، شفيع ܥܠܝܗ ܘܟܐ. ܒܬܪ ܒܡܘܬܐ ܕܗ ܘܥܠ ܩܒܪܐ ܕܗ، ܐܟ ܩܝܣܐ ܕܡܚܬܐ ܗܢܐ ܕܘܝܢܐ ܚܓܝܪܐ سلاطين، ܡܚܬܐ ܕܛܪܢܐ ܥܠ ܩܒܪܐ ܕܗ ܘܐܙܢܝ ܡܗܠܟܘܢܐ ܠܒܘܬܬܐ، ܗܢܐ ܟܗܘܢ ܣܗܕܐ ܬܚܘܝܘܬܘܢܐ ܠܫܢ ܕܡܝܩܠܣ ܡܝܘܣܦ ܘܫܡܐ ܕܗ ܣܕ ܗܘܐ ܡܝܬܚܐ ܒܣܕܪܐ ܕܩܕܝܫܐ ܗܝ ܐܠܝܣ ܫܟܪ. ܠܐ ܗܘܝ ܡܕܥܝܘܢܐ، ܗܘܝ ܛܠܘܒܐ. ܡܕܡ ܟܐ ܟܠܐ ܟܘܣܝܡ ܬܕܡܪܬܐ، ܐܟ ܩܕܝܫܐ ܗܢܐ ܠܫܘܓܠܬܐ ܕܟܘܣܝܡܝ. ܠܐ ܗܘܝ ܡܗܝܡܢ ܗܠ ܥܕܐ ܠܐ ܗܘܝ ܢܘܫܐ ܛܠܘܒܐ ܕܛܠܒܗ سيدنا ܚܣܝܘ ܡܪܝ ܦܝܠܣܘܣ ܝܘܚܢܢ ܕܘܠܒܢܝ ܐܘ سيدنا ܡܪܝ ܓܪܝܓܘܪܝܘܣ ܒܘܠܘܣ ܒܗܢܡ ܐܘ ܦܠܢ ܚܐ، ܦܠܢ ܚܐ، ܦܠܢ ܚܐ، ܡܚܣܝܐ ܡܥܠܝܐ ܕܢܩܝܕܝ ܡܚܝܢܝ، ܕܡܬܗܘܐ ܠܗ ܫܘܡܗ، ܟܬܝܘ ܓܠܒܐ ܡܝܩܪܐ ܕܟܘ ܡܠܩܐ ܒܫܘܪܐ ܕܗܘܢ ܩܕܝܫܐ. ܠܝܬ ܡܝܬ ܟܘ ܡܘܢܥܐ، ܝܥܢܝ ܟܝܬܘ ܫܪܛܬ ܓܠܒܐ ܢܩܘܕ ܡܚܬܝ، ܘܩܕܝܫܐ ܟܠܢ ܗܘܪܣܡ ܠܗ ܬܕܡܪܬܐ. ܬܕܡܪܬܐ، ܝܥܢܝ، ܠܟ ܡܬܝܩܢ ܟܝܬܘ ܡܝܕܐ عكسية ܡܝܕܐ ܠܬܝܘ. ܠܟ ܡܗܝܡܢܐ ܒܘܚܐ ܡܝܕܐ، ܠܫܡܢܘܣܬܝ. ܝܥܢܝ ܟܚܘܙܝܢܐ ܕܘܬܝܢܐ ܠܚܝܐ ܕܩܕܝܫܐ، ܚܬܢܐ ܕܘ ܟܬܒܘܢܢܐ ܕܟܬܝܘ ܥܠ ܡܪܝ ܝܥܩܘܒ ܨܠܚ ܝܘܡܐ ܘܗܝ ܩܪܐ ܠܝ ܟܠܗ. ܟܘ ܡܚܟܐ ܐܝ ܕܪܒܐ ܚܕ ܫܚܬܐ ܗܘܐ ܡܩܡ ܠܗ ܫܡܗ، ܚܘܠܐ ܗܘܐ ܫܡܗ. ܘܒܬܪ ܙܐ ܠܕܝܪܒܟܪ ܘܒܪܐ ܕܘ ܙܐ ܠܗ ܚܕ ܕܝܘܢܐ، ܡܢܚ ܠܗ ܢܦܩܘ ܘܒܪܐ ܕܘ ܘܠܝ ܕܝܪܒܟܪ ܫܡܗ ܕܢܝܐܝܠ. ܗܘ ܢܐ ܬܠܡܝܕ̈ܐ ܕܗ ܘܡܩܕܫܝ ܘܣܝܡܝ. ܐܘܢܘ ܡܦܬܟܢܐ ܒܢܝ ܠܝ ܪܘܚܝ ܟܡܐ ܕܐܝ criteria ܐܫܪܛܐ ܕܘ ܒܢܕܐ ܕܘ ܩܘܕܘܫܐ ܓܒܝܢܐ ܗܘܝ ܣܝܡܝ ܬܕܡܪܬܐ. ܒܣ ܚܬܢܝ ܚܕ ܕܘܠܒܢܝ، ܝܥܢܝ ܗܢܝ ܕܣܡܐ ܬܕܡܪܬܐ، ܡܚܠܨܐ ܪܘܚܝܐ ܘܡܩܘܠܐ ܐܝ ܗܝܡܢܘܬܐ. ܒܣ ܚܕ ܕܘܠܒܢܝ ܘܚܬܢܝ ܕܡܝܢܐ ܡܩܡܐ ܐܘܡܬܐ، ܡܩܡܐ ܠܫܢܐ، ܡܩܡܐ ܡܪܕܘܬܐ. ܡܘܚܐ ܦܪܫܝܢܐ ܕܐܬܪܐ ܡܝܕܘܢܐ ܡܚܕܘܕܐ. ܡܢܐ ܟܘ ܒܝ ܩܕܝܫܘܬܬܐ. ܡܢܐ ܟܡܩܪ ܐܠܗܐ. ܐܝ ܥܕܬܐ ܝܘ. ܘܦܛܪܝܪܟܐ ܝܘ، ܘܣܢܕ ܩܕܝܫܐ ܝܘ، ܟܘܒܠܝ ܐܢ ܪܘܚܢܘܝܬܐ ܟܝܬܘ ܒܬܝ، ܠܐܢ ܬܘܕܝܬܐ ܟܝܬܘ ܒܬܝ ܒܘܫ ܘܠܢܐ. ܐܚܢܐ ܡܝ ܚܝܪܬܐ ܕܚܝܪܝܢܐ ܠܩܐ ܚܕ ܕܐܡܝܢܐ ܚܕ ܐܘܡܬܢܝܐ ܕܐܡܝܢܐ ܐܘ ܢܘܫܐ ܪܘܚܡܐ ܝܘܠܦܢܐ، ܝܕܥܬܐ، ܣܦܪܝܘܬܐ، ܐܝܢܐ ܩܕ ܟܡܦܬܟܪܝܢܐ ܒܘܫ ܟܠܢܐ، ܗܢܐ ܚܘܝܩܪܐ ܡܬܗܘܐ ܠܗ ܫܘܡܗ ܓܠܒܐ، ܓܠܒܐ ܥܠܘܝܐ ܕܐܡܝܢܐ. ܒܣ ܚܕ ܥܕܘ ܕܡܠܝ ܡܚܟܡܬܐ. ܡܚܟܡܬܐ ܒܘ مفهوم ܟܝܬܘ ܡܕܝܢܝܐ ܒܓܠܒܐ ܪܒܬܪ ܡܢ ܐܫܡܐ ܕܩܕܝܫܐ ܝܘ. ܝܥܢܝ ܩܕܝܫܐ ܒܩܕܝܫܘܬܐ ܒܬܘܕܝܬܐ ܝܘ. ܝܥܢܝ ܟܘܬܐ نابغة، ܫܦܩܘܢܐ ܟܘܬܐ ܒܥܪܒܝ ܟܘܢܐ ܠܗ نابغة، ܚܕ ܕܘ ܝܥܢܝ ܡܝܕܝ ܗܘܢܝ ܓܠܒܐ. علامة، علامة. ܒܥܪܒܝ ܟܘܢܐ ܠܗ علامة ܘنابغة. ܐܝ. ܝܥܢܝ ܒܡܥܢܐ ܘܥܠܘܝܐ ܒܝܠܦܢܐ، ܟܘ ܕܥܐ ܓܠܒܐ ܛܘܦܢ، ܠܐܢܐ ܟܡܢ، ܐܝܢܐ ܩܕ ܡܩܝܣܢ ܒܥܠܡܢܝܘܬܐ، ܐܝܢܐ ܩܕ ܚܕ ܟܡܫܓܠ ܚܕ ܥܠܡܝܐ، ܡܚܟܡܬܐ ܚܒܪܐ ܓܠܒܐ ܪܒܐ ܝܘ، فهمت؟ ܩܕܝܫܐ ܒܬܘܕܝܬܐ ܝܘ، ܐܫܡܐ ܓܠܒܐ ܪܒܐ ܝܘ. ܡܘܚܐ ܝܥܢܝ، ܟܡܬܝܩܢ ܐܝ ܥܕܬܐ، ܠܐ ܡܦܬܟܪ ܕܥܒܪܘ ܒܡܝܕ ܟܬܝܘ ܡܕܝܢܝܐ، ܐܘ ܝܘܠܦܢܘܝܐ ܕܐܒܘ ܘܫܡܥܘ، ܟܐ ܕܓܠܘ ܫܡܪ ܟܐ ܕܟܝܒܠ ܡܩܕܪ ܙܬܪ. ܒܣ ܟܐ ܒܕ ܡܝܣܡ ܫܘܟܘܢܘ ܒܫܡܥܝܢܐ ܩܝܘ، ܗܝܘ ܠܐ ܬܝܘ ܡܕܝ ܢܘܟܪܘܝܘ. ܩܡ ܠܝܬܘ ܡܟܡܠܝܢܐ ܡܠܬܘ ܘܟܕ ܚܬܡܝܢܐ. ܟܡܘܕܢܘ ܓܠܒܐ ܒܫܘܪܘ ܠܣܝܥܬܘ ܕܐܣܝܪܝܐ ܬܝ ܒܕܗܘܠܐ ܠܝ ܐܡܟܢܝܘܬܬ̈ܐ ܠܐܘܬܢ ܕܩܘܕܢܘ ܐܘܢܘ ܓܠܒܐ ܚܕ ناعمܘ ضعيف ܡܫܡܫܘܢܘ ܕسيدنا ܚܣܝܘ ܚܢܢ ܕܘܠܒܢܝ، ܚܕ ܡܝܘܠܘܦܐ ܕܝܕܗ ܪܘܚ ܙܥܦܪܢ ܕܝܗ ܗܘܝܠܗ ܐܒܘ ܪܘܚܘܢܘ ܡܫܒܠܘܢܘ ܓܠܒܐ ܛܒܘ، ܘܝܕܥܬܘܢܘ ܓܠܒܐ ܟܫܝܪܘ، ܡܘܠܦܠܢ ܡܕܘܢܐ ܓܠܒܐ ܫܦܝܪܐ، ܠܐ ܒܣ ܐܚܢܢ ܕܡܩܡܝܢܢ ܣܝ ܘܕܒܛܡܝܢܢ ܣܝ ܕܗܘܠܗ ܫܢ ܙܝܠܦܝ ܡܕܘܢܐ، ܐܠܝ ܢܨܚܘܢܘ ܓܠܒܐ ܪܒܘ ܣܝ ܕܩܘܕܢܘ ܐܘܢܘ ܡܫܓܢܘ، ܐܘ ܕܡܥܒܪܢܘ، ܥܠ ܪܓ ܫܝܕܝ، ܡܢܝܘ ܝܘܚܢܢ ܕܘܠܒܢܝ ܒܫܘܪܘ ܠܐ ܬܝܘ ܡܕܝ ܐܫܡܘ. ܘܚܝܢܐ ܩܕ ܟܘ ܡܫܓܠ ܥܠ ܚܕ ܟܬܝܘ ܓܠܒܐ ܪܒܘ، ܝܥܢܝ صعب ܕܩܘܕܪ ܡܥܒܪ ܥܠ ܪܢܝܕܗ، ܥܠ ܪܓܫܝܕܗ، ܒܫܚܨܘ ܚܪܒܘ، ܒܫܚܨܝܘ ܚܪܒܬܘ، ܟܘܟܠ حق ܕܝܕܗ ܓܠܒܐ ܢܩܠܘܬܘ، ܝܥܢܝ ܠܐ ܟܘܡܪ ܟܠ ܡܕܝ ܟܕ ܟܬܝܘ ܣܝ. ܘܚܕ ܡܘܙܕ ܒܚܒܪܐ ܟܬܢܐ، ܠܐ ܒܕܘܟܬܝ ܐܝܢܐ ܩܝܘ ܟܡܢ ܩܣܡܝ ܩܝܡܝܕܐ ܕܢܘ. ܟܬܝ ܣܒܪܘ، ولو ܟܪܝܘ ܫܓܝܢܐ ܐܥܠܗ، ܠܝ ܡܬܓܥܝ ذاتاً ܒܫܘܥܘ ܚܕ ناعمܐ ܟܪܝܐ، ܚܕ ܩܘܕܪ ܕܐܘܒܠܘ ܚܩܝܕܗ ܘܟܡܝܠܘ، ܒܣ ܥܡܬܐ ܟܠܗ ܛܠܒܝܢܐ ܫܒܩܘܢܘ ܐܝܕܐ ܡܕܝ ܢܩܘܨܘ ܐܡܪܠܢ ܒܚܩ ܕܝܕܗ، ܐܘ ܐܝܕܐ ܡܕܠܢ ܡܪܠܢ ܡܕܝ ܙܘܝܕܘ، ܠܐ ܬܝܘ ܒܕܘܟܬܐ ܣܝ ܟܡܗܝܡܢܘ ܒܕܘܟܬܐ ܡܕܝ ܕܡܪܠܢ ܐܥܠܗ ܟܘ ܫܘܐ ܓܠܒܐ ܣܝ، ܐܨܠܘܬܝܕܗ ܗܘ ܢܡܝܢܐ، ܥܡ ܬܘܕܝܘܬܘ ܓܠܒܐ ܐܠܟܘܣܐ ܘܛܠܒܝܢܐ ܟܘܫܘܪܘ ܓܠܒܐ ܪܒܘ ܠܐܝܩܪܬܘ ܕܐܣܝܪܝܐ ܬܝܒܝ، ܕܩܝܡܝܬܘ، ܟܘ ܩܝܡܝܬܘ ܒܘܓܒܢܘ، ܟܬܝܡܝܬܘ ܡܕܝ ܟܬܝܘ ܣܢܝܩܘܬܘ ܐܠܗ ܕܐܫܡܘܥܐ ܡܝܩܪܐ، ܕܫܡܥܝܠܘ ܝܠܦܝܠܗ. ܬܘܕܝ ܓܠܒܐ. ܒܪܟ ܡܪܝ، ܬܘܕܝ ܓܠܒܐ، ܐܘܢܘ ܠܐ ܟܘ ܡܪܚܢܘ ܥܠ ܐܘ ܡܕܝ ܕܡܪܚܘ، ܟܘ ܒܥܢܐ ܒܣ ܕܡܨܪܢܘ ܐܘ ܡܕܝ ܕܡܪܚܘ ܠܬܪܝܬܝܟܘ، ܗܢܟ ܠܡܝܢܐ ܟܬܝܒܐ ܠܘ ܝܘܚܢܢ ܕܘܠܒܢܝ، ܠܘ ܢܥܘܡ ܦܐܝܩ، ܠܘ ܦܪܝܕ ܐܠܝܣ ܢܙܗܐ، ܠܘ غير ܡܢ ܡܬܘܢܝܕܢ، ܠܡܝܢܐ ܟܬܝܒܐ ܒܫܡܘܗܝܕܢ ܟܠܗ. ܡܘܚܐ، ܐܚܢܢ ܣܬܐ ܐܝܢܐ ܩܕ ܩܘܪܝܢܐ ܣܝܘܡܬܐ ܘܣܝܡܝܢܐ ܬܚܪܙܘܬܐ ܥܠܝܗ، ܠܟ ܠܘܙܡ ܡܣܬܥܡܠܝܢܢ ܚܕ ܚܛܪܘ ܕܡܘܚܝܢܐ ܠܗ ܒܦܘܬܐ ܕܬܢܝ ܕܠܟ ܪܚܡܝܢܢ. ܕܡܝܢܐ ܡܪܠܗ ܦܠܢ ܡܕܝ، ܒܣ ܠܐ ܡܪܠܗ ܦܠܢ ܡܕܝ، ܥܠ ܕܗܝ ܡܪܠܗ ܟܠܗ. ܡܘܚܐ ܐܝܩܘܪܘ ܐܠܗ ܠܙܡ ܠܐ ܡܣܬܥܡܠܝܢܢ ܚܕ ܚܛܪܘ، ܚܘܙܝܢܢ ܚܕ ܡܕܝ ܡܚܝܕܘܢܘ. ܐܝܢܐ ܩܠܐ ܕܡܝܢܐ، ܒܪܡܫܠ ܕܡܝܢܐ ܚܣܝܘ ܡܕܝܕܢ ܟܘܡܪ بالعفو، ܐܘܢܘ ܕܗܘܝܢܘ ܟܠܕܘܝܘ ܝܐ ܕܗܘܝܢܘ ܣܘܪܝܘ. ܚܕܝܢܐ ܩܕ ܐܪܕܘܓܢ ܕܟܘܡܪ حاشا حاشا ܟܬܘܐ ܚܕ ܐܪܡܢܘܝܘ ܠܟܘܕ ܥܢܡܢ. ܓܠܒܐ عيبܘ، ܝܥܢܝ، ܒܬܪ ܡܕܘ ܥܡܝܕܢ ܟܠܗ ܚܕ ܥܡܘܝܘ، ܠܟ ܠܘܙܡ ܕܐܡܪ حاشا ܐܘܢܘ ܕܗܘܝܢܘ ܟܠܕܘܝܘ ܘܠܐ ܕܗܘܝܢܘ ܡܕܢܚܘܝܘ ܘܠܐ ܠܟܘܕ ܥܢܡܢ. ܗܢܝ ܟܠܗ ܕܘ ܥܡܝܕܢ ܚܢܐ، ܘܐܚܢܢ ܐܝܢܐ ܩܕ ܒܥܝܢܐ ܚܘܝܘܕܘ، ܠܐ ܟܘ ܩܛܥܝܢܐ ܪܓܠܘ، ܥܛܡܘ ܐܘ ܕܪܘܥܘ ܡܕܝܕܢ ܕܡܝܢܐ ܠܝܬܠܢ علاقة ܥܡ ܦܠܢ ܫܡܘ. ܐܪ ܫܡܘܗܝ ܟܠܗ ܕܝܕܢ، ܟܠ ܚܕ ܬܪܘ ܫܘܓܠ ܒܘ ܦܠܚܘܢܝܕܗ، ܒܘ ܫܡܘܗܝܕܗ ܘܒܘ ܚܘܕܪܝܕܗ. ܘܬܘܕܝ ܓܠܒܐ ܠܡܦܪܓܘܢܐ ܟܠܗ، ܬܘܕܝ ܢܩܠܐ ܚܪܬܘ ܠܬܪܝ ܐܘܪܚܝܕܢ، ܐܒܘܢܐ ܚܘܪܘ ܓܒܪܝܐܝܠ ܒܪܩܫܘ، ܘܚܒܪܝܕܢ ܡܠܦܘܢܘ ܣܪܕܢܦܠ ܐܣܥܕ، ܕܟܘ ܢܩܠܐ ܕܟܬܬ لكسيكون، ܕܟܬܬ أنسيكلوبيديا ܟܡܠܬܘ، ولو ܐܕܝܘܡܐ ܠܡܣܬܥܡܠܢ ܓܠܒܐ ܡܘ ܡܕܝ ܕܟܬ ܓܒܘܟ ܕܘܥܪܝܢܐ، ܓܪܒܝܢܐ ܕܘܥܪܝܢܐ ܠܘ ܫܘܠܢܘ ܕܝ ܛܘܪܐ ܘܕܘ ܕܐ ܫܡܘܗܢܝ ܒܥܡ غير ܬܚܪܙܘܬܘ. بعدلن حدوده إن شاء الله نقم. ܝܐ. ܬܘܕܝ ܓܠܒܐ ܠܡܦܪܓܘܢܐ ܣܬܐ، ܗܘܝ ܬܠܘܬ ܫܘܥܐ ܥܡܝܢܐ ܗܬܘ ܟܡ ܦܪܓܝܬܘ، ܘإن شاء الله ܡܕܝ ܡܒܬܪܘܢܘܐ، ܚܕ ܡܪܠܗ ܠܐܒܘܢܐ ܒܠܟܐ ܣܡܠܢ ܒܨܝܪܘܬܘ ܡܕܝ ܢܩܠܝܘ ܠܐ ܬܝܘ ܡܕܝ ܒܝܕܥܬܘ، ܘܬܘܕܝ ܠܟܠܟܘ، ܛܠܒܝܢܢܟܘ ܝܘܡܐ ܒܣܝܡܐ، ܠܠܝܐ ܛܘܒܘ، ܦܘܫܘ ܒܫܠܘܡܐ.